འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི། དེ་ཅིག་ཁར་ད་ནཱ་ལས་མར་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། འབྲུག་ལུ་ཤེས་རིག་དང་གསོ་བའི་གི་ཞབས་ཏོག་འདི་རིན་མེད་སྟོང་པ་སྦེ་བྱིན་ཏེ་ལོ་50་ལྷགཔ་ཅིག་ལང་དོ་ཡོདཔ་ཨིན་པས། འདི་མ་ཚད་འབྲུག་གི་རྩ་ཁྲིམས་ཆེན་མོ་གི་ནང་ལུ་ཡང་རྒྱལ་ཁབ་ཀྱི་ཨ་ལོ་ག་ར་ལུ་ཤེས་ཡོན་སྟོང་པ་སྦེ་བྱིན་ནི་དང་མི་ཁུངས་ག་ར་ལུ་མི་དམངས་གསོ་བའི་གི་གཞི་རྟེན་ཞབས་ཏོག་འདི་ཚུ་སྟོང་པ་སྦེ་བྱིན་དགོ་པའི་དགོངས་དོན་འདི་ཚུ་ཚུད་ཡོདཔ་ཨིན་པས། ཏེ་ཤེས་རིག་དང་གསོ་བའི་གི་ཞབས་ཏོག་འདི་ཚུ་མི་དབང་འབྲུག་རྒྱལ་བཞི་པ་མཆོག་གིས་ཆབ་སྲིད་སྐྱོང་བའི་གི་ནམ་དུས་ལུ་རྒྱ་སྐྱེད་སྦོམ་སྦེ་ར་སོང་ཡོདཔ་ཨིན་པས། ཏེ་དེ་མི་དབང་འབྲུག་རྒྱལ་བཞི་པ་མཆོག་སྤྱི་ལོ་1974་ལུ་གསེར་ཁྲི་གུ་ཕེབས་པའི་གི་སྐབས་ལུ་འབྲུག་ལུ་སློབ་གྲྭ་དང་གསོ་བའི་གི་ལྟེ་བ་འདི་ཚུ་གྱངས་ཁ་10་ཅིག་ལས་བརྒལ་མེདཔ་ཨིན་པས། ཨིན་རུང་ད་རེས་རྒྱལ་ཁབ་ནང་ལུ་སློབ་གྲྭ་དང་གསོ་བའི་གི་ལྟེ་བ་འདི་ཚུ་བརྒྱ་ལས་བཅད་དེ་སྦེ་གཞི་བཙུགས་འབད་དེ་སྦེ་འདུག། ཏེ་ད་ལྟོ་གི་སྙན་ཞུ་འདི་ནང་ལུ་གནས་ཚུལ་བསྡུ་ལེན་འབད་མི་སེང་གེ་སྒྲོལ་མ་གིས་མི་དབང་འབྲུག་རྒྱལ་བཞི་པ་མཆོག་གིས་གསོ་བ་དང་ཤེས་རིག་ལས་སྡེ་ནང་ལུ་ཁྱད་དུ་འཕགས་པའི་གི་ཕྱག་ལཱ་མཛད་ཡོད་པའི་གི་སྐོར་ལས་བསྡུ་སྒྲིག་འབད་དེ་ལྷོད་མི་འདི་ཕུལ་གེ། མི་དབང་འབྲུག་རྒྱལ་གསུམ་པ་མཆོག་གིས་གསོ་བ་དང་ཤེས་རིག་ལས་ High School དག་པ་ཅིག then primary school བཅུ་ཐམ་ཨིན་ན་15་དེ་ཅིག་ནང་འདུག། Then ང་བཅས་ཨ་ལུ་སྐུལ་ནང་བཙུགས་ནི་གི་གོ་སྐབས་འདི་ཨ་ཙི་ཉུང་སུ་ཙམ་ཅིག་སྦེ་ཨིན་མས་ལགས། ཏེ་ཊི་ཅརསི་ཀོ་ལེཇ་ཅིག་འདུག། ང་བཅས་ཀྱི་འབྲུག་པའི་གི་སློབ་དཔོན་དག་པ་ཅིག་ལས་བརྒལ་མིན་འདུག། མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གིས་གསོ་བའི་གི་ནང་ལུ་ང་བཅས་ངོ་མ་དེ་ར་ག་ཅི་དགོ་ཟེར་བ་ཅིན་འབྲུག་རྒྱལ་ཁབ་ནང་ལུ་བཀག་ཐབས་ཡོད་པའི་གི་ན་ཚ་གིས་སྦེ་མི་མ་པ་ལས་ཤི་མ་དགོཔ་སྦེ་བཟོ་དགོ་ཟེར། ད་དེ་ང་བཅས་ཀྱིས་ག་དེ་ཐབས་ཤེས་མི་གི་སྲོག་འདི་ལུ་གཅེས་གཅེས་ཕངས་ཕངས་སྦེ་ང་བཅས་གསོ་བ་ལས་ཁུངས་ཁ་ཐུག་ལས་འདི་མ་བཏུབ་བཏུབ་སྦེ་ཏེ་མི་བཀག་ཐབས་ཡོད་ས་གི་ན་ཚ་ནང་ལས་ཤི་མ་དགོཔ་སྦེ་བཟོ་དགོ་ཟེར་བཀའ་ཨ་ནི་གནང་སྟེ་ཡོད་པས། མི་དབང་འབྲུག་རྒྱལ་བཞི་པ་མཆོག་གིས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་མཐུན་པའི་ཤེས་རིག་གི་ལམ་ལུགས་ཅིག་གཞི་བཙུགས་མཛད་གནང་ཡོདཔ་ཨིན། ཏེ་སྤྱི་ལོ་1968་ལུ་གཞུང་གི་སློབ་གྲྭ་ཅིག་སྦེ་གཞི་བཙུགས་འབད་མི་ཤེས་རབ་རྩེ་མཐོ་རིམ་སློབ་གྲྭ་འདི་སྤྱི་ལོ་1976་ལུ་མི་དབང་ཡབ་རྗེ་དམ་པ་མཆོག་གིས་མཐོ་རིམ་སློབ་གྲྭ་དང་པ་སྦེ་རྒྱ་སྐྱེད་མཛད་གནང་ནུག། ད་རུང་མི་དབང་མཆོག་གིས་འཕྲལ་འཕྲལ་ར་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཁག་ཚུ་ནང་ལས་ཞབས་ཀྱིས་བཅགས་གནང་ནི་ཡོདཔ་ལས་ན་གཞོན་ཚུ་ལུ་སེམས་ཤུགས་སྦོམ་སྦེ་ཐོབ་སའི་གཞི་ཅིག་སྦེ་ཐོན་ཏེ་འདུག། ཨ་ལོ་གཅེས་སྐྱོང་འཐབ་ནི་གི་ནང་ལས་འགོ་བཙུགས་ཏེ་གི་སྦེ་ཡར་ཡུ་ནི་ཝར་སི་ཊི་ཨེ་ཇུ་ཀེ་ཤཱན་ཚུན་ཚོད་ག་ར་དར་ཁྱབ་ཡར་སོ་ཡི་པ་ལགས། དེ་འདི་ང་བཅས་ཀྱིས་སྔོན་མ་སྐུལ་ནང་འགྱོ་མ་ཚུགས་ལྷག་མི་ཤེས་འབྲི་མི་ཤེས་འབད་མི་འདི་ཚུ་ནོན་ཕོར་མཱལ་ཨེ་ཇུ་ཀེ་ཤཱན་ཟེར་བཙུགས། གཞི་རྟེན་ཤེས་ཡོན་བཙུགས། དེ་ལས་གསོ་བའི་ལས་སྡེ་ནང་མི་དབང་འབྲུག་རྒྱལ་བཞི་པ་མཆོག་གིས་རྒྱལ་ཡོངས་ཀྱི་གནས་ཚད་ཁར་སྨན་ཁབ་རྐྱབ་ནི་དང་ནདཔ་ཚུ་ཕྱི་རྒྱལ་ལས་ཕར་སྨན་བཅོས་འབད་བར་བཏང་ནི་གི་ལམ་ལུགས་ཚུ་འགོ་བཙུགས་གནང་ནུག། དེ་བཟུམ་སྦེ་སི་ཊི་སི་ཀེན་དང་ཨེམ་ཨར་ཨའི་གི་འཕྲུལ་ཆས་ཚུ་གཞི་བཙུགས་གནང་ཡོདཔ་མ་ཚད་གསོ་བའི་མ་དངུལ་ཚུ་ཡུན་བརྟན་སྦེ་གནས་ནི་གི་དོན་ལས་འབྲུག་གསོ་བའི་བློ་གཏད་མ་དངུལ་ཡང་གཞི་བཙུགས་གནང་ཡོདཔ་ཨིན། ཨིན་ཕེན་མོར་ཊ་ལི་ཊི་ཨ་ནི་ཚུ་གནམ་མེད་ས་མེད་བབས། ཨམ་སྲུ་ཨ་ལུ་སྐྱེ་མ་ཚུགས་པར་ཤི་མི་འདི་ཚུ་གནམ་མེད་ས་མེད་མར་བབས་ཏེ་ག་ཅི་སྨོ་ཟེར་བ་ཅིན་རྒྱལ་ཁབ་ནང་བཅོ་ཚུགས་ནང་བཅོ་བཅོ་མ་ཚུགས་པ་ཅིན་གཞུང་གི་མ་དངུལ་གྱི་ཐོག་ལས་ཕྱི་རྒྱལ་ཁབ་ནང་བཏང་སྟེ་སྦེ་བཅོ་ནི་འདི་གིས་ཏེ་ཕན་སྦོམ་སྦེ་ཐོགས་ཅི་ཞུ་ཡི་ལགས། ད་མོར་ཊ་ལི་ཊི་རེཊ་ཟེར་མི་ཏེ་ནེམ་མས་ལགས། ང་བཅས་ཀྱི་མི་ཤི་མི་འདི་བརྒྱ་ཆ་ལས་49་དེ་ཅིག། ཏེ་ཨ་ནི་ལུ་ཏེ་ང་བཅས་ཀྱིས་མར་ཡར་གནམ་མེད་ས་མེད་སེང་སྟེ་སྦེ་ཏེ་ང་བཅས་ཀྱི་མི་མ་ཤི་བར་སྡོད་མི་འདི་ཡོདཔ་ཅིག་ལས་བརྒྱ་ཆ་ལས་69་ལུ་བཀལ་ཡི་ལགས། ཏེ་མི་དབང་འབྲུག་རྒྱལ་བཞི་པ་མཆོག་གི་ཐུགས་ཀྱི་དགོངས་བཞེད་དང་མཛད་འཆར་བཟང་པོ་ཚུ་ལས་བརྟེན་ལམ་སྟོན་དང་སེམས་ཤུགས་ཚུ་ད་རེས་ཡང་ཐོབ་སྟེ་ར་ཡོདཔ་ཨིན། དེ་བཟུམ་སྦེ་མི་དབང་མཆོག་གི་མཛད་ཤུལ་བཟང་པོ་ཚུ་སློབ་གྲྭ་ནང་ཤེས་ཡོན་སྦྱང་མི་ཨ་ལོ་རེ་རེ་བཞིན་དུ་ལུ་དང་གསོ་བའི་ལྟེ་བ་ཚུ་ནང་སྨན་བཅོས་འབད་མི་ནདཔ་རེ་རེ་གི་སེམས་ཁར་དུས་ནམ་ཡང་བརྗེད་མ་ཚུགས་པའི་གནད་དོན་ཅིག་སྦེ་ཐོན་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། མི་སྡེ་ནང་རྐྱེན་ངན་འཛིན་སྐྱོང་དང་གདོང་ལེན་གྱི་གྲ་སྒྲིག་དེ་ཚུ་ཡར་དྲག་གཏང་ནི་གི་དོན་ལས་རྒྱལ་ཡོངས་ས་ཆ་ལྷན་ཚོགས་ཀྱི་འགོ་དཔོན་དེ་ཚུ་གིས་ཁོང་རའི་གི་རྐྱེན་ངན་འཛིན་སྐྱོང་གི་སྦྱོང་བརྡར་དེ་ལོག་སྟེ་ར་འགོ་བཙུགས་ནུག། དེ་ཉིནམ་21གི་སྦྱོང་བརྡར་དེ་ཆུ་ཁ་བཀྲ་ཤིས་དགའ་ཚལ་ལུ་ཡོད་པའི་གི་རྒྱལ་ཡོངས་འཚོལ་ཞིབ་དང་སྲོག་སྐྱབས་སྦྱོང་བརྡར་ལྟེ་བའི་གི་ནང་ལུ་སྦེ་འགོ་འདྲེན་འཐབ་དོ་ཡོདཔ་ཨིན་པས། And disciplined pool of individuals prepared to serve the ནད་གཞི་ཀོ་བིཌ་19་མ་ཐོན་པའི་ཧེ་མ་སྦྱོང་བརྡར་ཤོག་ཐེངས་17འགོ་འདྲེན་འཐབ་ནུག། ཏེ་ད་རེས་ཀྱི་སྦྱོང་བརྡར་ནང་གྲལ་ཁར་གཏོགས་མི་115ཡོད་མི་དེ་ད་ལྟོ་ཚུན་ཚོད་མཐོ་ཤོས་ཅིག་ཨིན་མས། གྲལ་ཁར་གཏོགས་མི་ཚུ་དང་འཁྲིལཝ་ད་སྦྱོང་བརྡར་འདི་ནང་ལས་རྐྱེན་ངན་འཛིན་སྐྱོང་དང་གློ་བུར་གྱི་གནས་སྟངས་ནང་གདོང་ལེན་འབད་ནི་དེ་ལས་སྣུམ་འཁོར་བརྡ་སྟོན་གྱི་ལམ་ལུགས་དང་མེ་བསད་ནི་ནང་དགོ་པའི་ཁག་ཆེ་བའི་རིག་རྩལ་ཚུ་ཐོབ་པས་ཟེར་བཤད་ཅི། ད་རུང་སྦྱོང་བརྡར་འདི་བརྒྱུད་དེ་བསམ་སྤྱོད་དང་འགོ་ཁྲིད་པའི་རིག་རྩལ་དེ་ལས་ཀུན་སྤྱོད་རྣམ་གཞག་དང་དྲང་བདེན་གྱི་གནད་དོན་ཚུ་ཡང་ཡར་དྲག་གཏང་ཚུགས་པའི་རེ་བ་བསྐྱེདཔ་ཨིན་མས། ཀོ་མིའུ་ནི་ཊི་རིཆ་ད་ང་བཅས་ཀྱི་རྒྱལ་ཡོངས་ས་ཆ་ལྷན་ཚོགས་ཀྱི་ལས་བྱེད་པ་འདི་ཚུ་རྫོང་ཁག་ག་ར་ནང་ལས་ཕར་ཨིན་ནི་འདི་གིས་ད་ང་བཅས་ཀྱིས་ད་ལྟོ་རྐྱེན་ངན་འཛིན་སྐྱོང་འབད་རུང་འདྲ་ག་ཅི་འབད་རུང་འདྲ་ང་བཅས་ཀྱིས་གདོང་ལེན་འབད་བའི་སྐབས་སུ་ལུ་ང་བཅས་ཀྱིས་གཙོ་བོ་ཁོང་གིས་ག་ཅི་སྟོནམ་མས་ཟེར་སླབ་པ་ཅིན་ང་བཅས་ཀྱི་ཀོ་མིའུ་ནི་ཊི་ཨའུཊ་རིཆ་ད་ཁོང་ལུ་ང་བཅས་ཀྱི་མི་སྡེ་ནང་ལུ་གོ་བ་སྤེལ་ནི་འདི་ཁོང་གིས་གཙོ་བོ་སྟོནམ་མས་པ་ལགས། སོ་ཨ་ནི་འབད་ནི་འདི་གིས་ད་ང་བཅས་ཀྱི་ལས་བྱེད་པ་འདི་ཚུ་རྫོང་ཁག་དང་རྒེད་འོག་ག་ར་ནང་ལས་ཕར་ཡོད་པའི་སྒང་ལས་ད་དཔེར་ན་འབད་བ་ཅིན་ཀེ་ཌི་རི་པོ་རོ་གརམ་ཟེར་ད་ང་བཅས་ཀྱི་Community Action for Disaster Response and Emergency ཟེར། ཏེ་ཨ་ནཱ་སརཆ་ཨེནཌ་རེསི་ཀིའུ་ནང་འདི་ག་ཅི་ལྷབ་ཅི་སླབ་པ་ཅིན་ཏེ་ཕརསཊ་ཨེཌ་ག་དེ་སྦེ་བྱིན་ནི་ཨིན་ན། ཏེ་ང་བཅས་རའི་ད་སར་ཝེ་ཡར་འདི་ཚུ་སྨོ་ལགས། ད་ཚལ་མ་ནང་ལས་ཕར་འགྱོ་ནགས་ཚལ་ནང་ལས་ཕར་འགྱོ་ཕིལཌ་ཝེ་རི་ཕི་ཀེ་ཤཱན་སླབ་སྦེ་སར་ཝེ་ཡར་རྐྱངམ་ཅིག་མེན་པར་རོགས་སོ་སོ་ལེནཌ་རེ་ཇིས་ཊེ་ཤཱན་ལེནཌ་རེ་ཇིས་ཊར་འདི་ཚུ་ཡང་འགྱོཝ་མས་པ་ལགས། སོ་ང་བཅས་སླབ་མི་ཤེས་པས་ལགས། ནགས་ཚལ་ནང་ལས་ཕར་འགྱོཝ་ད་ལུ་ག་ཏེ་གུ་ཏེ་ད་ཆུ་ནང་ལས་ཕར་བརྒལ་སྦེ་འགྱོ་རུང་ཏེ་རང་ལུ་ཉེན་ཁ་ཡོད་པ་ཅིན་ཏེ་we can immediately take action ཨིན་མས་པ་ལགས། ང་བཅས་ཀྱི་ནང་ལུ་སྲོག་སྐྱབས་འབད་ནི་གི་ཏེ་སྦྱོང་བརྡར་ཕུལ་དོ། རི་ཝར་རེསི་ཀིའུ་དེ་ལས་ང་བཅས་ཀྱི་རེཕ་ལིང་དེ་ལས་ང་བཅས་ཀྱི་ཕརསཊ་ཨེཌ་དེ་ལས་ཕ་ཡར་སེཕ་ཊི་ཏེ་ད་མི་སྡེ་ནང་ལུ་སྲོག་སྐྱབས་ཀྱི་དང་རྐྱེན་ངན་གྱི་ལས་རིམ་ཡོད་ཚད་ཅིག་གི་ལུ་དམིགས་ཏེ་གིས་སྦེ་ཏེ་ད་ད་རེས་འབད་བྱོན་དགོ་མི་འདི་འགོ་ཐོག་དང་པ་ཨིན་ཟེར་སླབ་ལས་བརྟེན་ཏེ་གིས་སྦེ་ད་རེས་བྱོན་དགོ་མི་དོན་དག་གཙོ་བོ་འདི་ར་ཏེ་རྫོང་ཁག་21ནང་ལས་མི་ངོམ་115ག་ར་ནང་ལུ་རྫོང་ཁག་21དང་ཁྲོམ་སྡེ་བཞི་གི་ཡན་ལག་ག་ར་ནང་ལུ་ཏེ་ཁྱབ་ཆུག་སྦེ་འགྱོ་ཚུགས་ནི་མས་ཟེར་གྱི་དམིགས་ཏེ་གིས་སྦེ། ཏེ་སྦྱོང་བརྡར་ལས་རིམ་འདི་སྤྱི་ལོ་2015ལུ་འགོ་བཙུགས་མི་ལས་ཚུར་འགོ་དཔོན་700ལྷགཔ་ཅིག་གིས་སྦྱོང་བརྡར་འདི་མཇུག་བསྡུ་སྟེ་ཡོདཔ་ལས་མི་སྡེ་དང་ཚེ་སྲོག་ཚུ་ཉེན་སྲུང་འབད་ནི་ནང་ཕན་སྦོམ་སྦེ་ར་ཐོགས་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅི་ག་འཕྲོ་མཐུད་དེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་བདུན་པའི་གི་ཚེས་19གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་ས་ཐག་རིང་སར་འགྲོ་འགྲུལ་འབད་ནི་གཤིན་པོ་གི་མོ་རྩིས་བཏབ་ནི་དང་གཤིན་པོ་གི་ལས་སྣ་འདྲེན་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་ཉི་མ་གི་ཆུ་ཚོད་12དང་སྐར་མ་49ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་བདུན་པའི་གི་ཚེས་20གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་ལྷ་བཟོ་གསོལ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་རྒྱུ་ནོར་དང་ས་གཞི་ཕྱི་ཁར་བཙོང་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དེ་ལས་དྲོ་པ་གི་ཆུ་ཚོད་10དང་སྐར་མ་25ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། ལམ་སྲོལ་གྱིས་ཕྱུག་པའི་འབྲུག་རྒྱལ་ཁབ་ནང་མི་དང་སེམས་ཅན་དེ་ལས་རང་བཞིན་གནས་སྟངས་ཀྱི་བར་ན་མཐུན་སྒྲིལ་ལེགས་ཤོམ་ཡོདཔ་ལས་བརྟེན་ རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་རབས་ཆད་ནིའི་ཉེན་ཁ་ཡོད་པའི་ཆུ་བྱ་ཕོཝ་དཀརཔོ་ཉམས་སྲུང་འབད་ནི་དང་མི་སྡེ་གོང་འཕེལ་གཏང་ཐབས་ལུ་རྫོང་ཁག་མང་རབས་ཅིག་ནང་ལྟ་སྐོར་གནས་ཁྱིམ་གྱི་ཐོག་ལས་ཞབས་ཏོག་ལེ་ཤ་བྱིན་མིའི་གྲས་ལས་སྤུ་ན་ཁ་རྫོང་ཁག་འདི་སྐྱེ་ལྡན་རིམས་ནད་དང་ལམ་སྲོལ་གྱིས་ཕྱུག་པའི་རྫོང་ཁག་ཅིག་ཨིན། རང་གི་བྱ་ཐབས་བདེ་ཧིང་དང་འཁྲིལ་འདི་ཁར་བྱོན་པ་ཅིན་ཉམས་དགའ་བ་དང་སེམས་བག་ཆགས་པའི་ལྟ་སྐོར་གནས་ཁྱིམ་ཡང་སྤུས་ཚད་དང་ལྡན་པའི་ཡོདཔ་ལས་བརྟེན་འདི་ཁར་བྱོན་ཏེ་མྱོང་མི་དགའ་བ་འདི་རང་གི་མི་ཚེ་ནང་ལུ་དགའ་ཤོས་ཅིག་ལུ་འགྱུར་ཚུགས། རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེའི་རྒྱབ་སྐྱོར་ཐོག་ལས་ལྟ་སྐོར་གནས་ཁྱིམ་བཙུགས་ཡོད་མི་འདི་གིས་ཁོང་ར་དང་ཁོང་རའི་མི་སྡེ་ནང་ལུ་ཕན་ཐོགས་བྱུང་ཡོད་མི་དང་རབས་ཆད་ནིའི་ཉེན་ཁ་ཡོད་པའི་ཆུ་བྱ་ཕོཝ་དཀརཔོ་ཉམས་སྲུང་འབད་ནི་ནང་ག་ཅི་ར་འབད་ཡོད་ག་གི་སྐོར་ལས་ཤེས་ནི་གི་དོན་ལུ་ལྟ་སྐོར་ལུ་འགྱོ་གེ། ཁུ་རུ་ཐང་ལས་ཀི་ལོ་མི་ཊར་25་དེ་ཅིག་གི་ས་ཁར་འཛོམས་གླིང་ཐང་གི་ཉེ་འདབས་ལུ་ཡོད་པའི་ཨམ་ཀུན་ལེགས་ཀྱི་ལྟ་སྐོར་གནས་ཁྱིམ་ནང་ལུ་འབྲུག་མི་གིས་ཡང་མ་དོ་བར་ཕྱི་རྒྱལ་གྱི་མགྱོནམ་ཚུ་ཡང་འོང་དོ་ཡོདཔ་ལས་འབྲུག་པའི་རང་ལུགས་ཀྱི་བཞེས་སྒོ་ཚུ་ཟ་ནིའི་གོ་སྐབས་ཐོབ་སྟེ་འདུག། RSPN གིས་ང་བཅས་ནཱ་དམ་རྫོང་གི་སྦོ་ལོགས་མས་ནི་ཟེརཝ་ད་དེ་ལས་ནཱ་ལུ་ཧོམ་སི་ཊེ་མིན་འདུག། དེ་ལས་ཆུ་བྱ་ཕོཝ་དཀརཔོ་འདི་འཆམ་ས་གི་ས་གོ་ཅིག་ཨིན་པས། ཏེ་མགྱོནམ་མངམ་འོང་ནི་གི་ཨ་ནི་འདུག་ཟེར་སླབ་སྦེ་འགོ་བཙུགས་ཡི་ལགས། ད་རེས་བཟོ་ཚརཝ་ད་འབད་ཟེར་གནམ་མེད་ས་མེད་དགའ་ཡི། ཏེ་དེ་ལས་ཁེ་ཕི་ནི་འདུག་ཟེར་ཞུ་དོ་ལགས། ས་གོ་འདི་ལས་བྱང་ཁ་ཐུག་མགར་ས་འགྱོ་བའི་ལམ་བདའ་སྟེ་འགྱོ་བའི་སྐབས་མཛེས་ཆ་དང་ལྡན་པའི་ཁར་རང་བཞིན་གནས་སྟངས་ཀྱིས་ཕྱུག་པའི་ས་ཆ་འདི་དཀར་སྦིས་ས་ཨིན། ཨཔ་དཀོན་མཆོག་དང་ཨམ་བདེ་ཆེན་དབང་མོའི་བདེ་ཆེན་དབང་མོ་ལྟ་སྐོར་གནས་ཁྱིམ་འདི་ནང་ཁོང་གཉིས་མཉམ་གཅིག་བཟོ་བའི་བཞེས་སྒོ་འདི་བྲོཝ་ཞིམ་པའི་ལོ་རྒྱུས་ཡོད་པའི་ཁར་དེ་ཁར་བྱོན་མི་མགྱོནམ་ཚུ་ཡང་དགའ་བ་དང་བཅས་པའི་སྒོ་ལས་བསུ་ལེན་འབད་དེ་དོན་ཉམས་སྤྲོ་བའི་ཚོར་བ་བྱིན་མི་མས། གཡུས་ཁར་སྡོད་པའི་ས་རུ་ཏེ་ལཱ་ཅིག་མེན། ཏེ་ག་ནི་ཐོབ་ཐོབ་མིན་ནུག། ད་ནི་གི་ནི་གི་ཧོམ་སི་ཊེ་ཅིག་བཙུགས་པ་ཅིན་ཏེ་ང་བཅས་ར་ཐོབ་གོ་ཅིག་ཨ་ཙི་ཅིག་ཏེ་དྲག་པས་ཟེར་མནོ། བཞེས་སྒོ་བཟོ་ནི་ཚུ་དེ་ལས་ནཱ་ང་བཅས་ར་གི་ཕཱརམ་ཧའུསི་ནང་ལུ་འདེམས་མེ་ཆ་བཟོ་ནི་ཚུ་དེ་ལས་ག་དེ་སྦེ་བཟོ་དགོཔ་ཨིན་ན་ག་དེ་སྦེ་ལྟོ་འདི་ཚུ་ག་དེ་སྦེ་དྲང་དགོཔ་ཨིན་ན་ང་ཚུ་ག་ར་ཁོང་གིས་རུ་སྟོན་བྱིན་མས་ལགས། ཨ་ནི་འབད་ནི་འདི་ང་བཅས་ལུ་གནམ་མེད་ས་མེད་ཕན་ཐོགས་ཅིག་ལགས་མས། ཞིམ་པའི་བཞེས་སྒོ་ཚུ་བྲོཝ་ཐེབས་སྟོན་ནི་གི་དོན་ལུ་ཁོང་རའི་སྔོ་ཤེལ་ཤེལ་ཁྱིམ་ནང་ལུ་རང་བཞིན་གྱི་ཚོད་བསྲེ་དང་ཤིང་འབྲས་ཚུ་ཡང་བཅུད་དང་ལྡན་པའི་བཙུགས་ཏེ་ཡོད། RSPN གིས་རྒྱབ་སྐྱོར་འབད་ཚརཝ་ཅིག་མགྱོནམ་འདི་ཨོསི་ཊྲེ་ལི་ཡ་ལས་ཨམ་ཇུ་ལི་ཟེར་མི་ཅིག་འོང་ཡི་ལགས། ན་ཧིང་ཨོག་ཊོ་བར་ནང་། ཏེ་རོགས་ནཱ་ཞག་གཉིས་བཞུགས་ཅི་སྨོ། དོ་རུང་ཁ་ཙ་ཁ་ཉིནམ་ཨེ་པི་རིལ་ནང་བྱོན་ཡི་ལགས། ཨ་ནཱ་འབདཝ་ལས་མོ་མགྱོནམ་དོ་རུང་མོ་ར་གི་ཆ་རོགས་ཨམ་ཅིག་འཁྱིད་སྦེ་ཨ་ནཱ་འབད་བ་ཅིན་ཞག་གསུམ་བཞུགས་ཅི་ཟེར་ཞུ་ཡི་ལགས། དོ་རུང་སང་ཕོད་མོ་འོང་ནི་གི་འཆར་གཞི་ད་ལྟོ་ལས་བུ་ཀིང་འབད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། གཉིས་པ་འདི་ཆུ་བྱ་ཕོཝ་དཀརཔོ་ལགས། ཆུ་བྱ་ཕོཝ་དཀརཔོ་འདི་ལུ་ཉམས་སྲུང་འབད་ནི་ནང་ལུ་ཏེ་RSPN གི་རྒྱབ་སྐྱོར་གྱི་གྲངས་སུ་འཛུལ་ཡི་ཟེར་ཞུ་ནི་སྦེ་ཨིན་ལགས། སྦྱོང་བརྡར་བྱིནམ་རིང་གིས་ར་ང་བཅས་ཀྱིས་ནཱ་ལུ་ལག་ལེན་འཐབ། ང་བཅས་ལག་ལེན་འཐབ་ད་ར་ཁྱིམ་ཚང་ཚུ་གིས་ལག་ལེན་འཐབ་སྦེ་འབདཝ་ད་ནཱ་ལས་ཕར་ད་འབད་རུང་གཙང་སྦྲ་འདི་ག་དེ་དྲག་དྲག་ཏེ་གཙང་སྦྲ་སྟོན་སྦེ་གཡུས་ཁ་མི་སྡེ་ནང་ལུ་ཧིང་སངས་ས་སྦེ་སྡོད་ནི་གི་ཁྱིམ་ཚང་ཚུ་གིས་སྐྱེདཔ་མས། ང་ར་གིས་དེ་སྦེ་ར་ཡོད་ཟེར་ཞུ་དོ་ལགས། དེ་མ་ཚད་རང་བཞིན་གནས་སྟངས་ལུ་དགའ་མི་རེ་ཡོད་པ་ཅིན་མི་ཊར་2139ཆགས་ཡོད་པའི་དཀར་སྦྱིས་ཧོ་ཀ་མཚོ་འདི་མཇལ་བར་འགྱོ་རུང་བཏུབ། མཚོ་འདི་ཕྱིའི་ལྟ་བའི་མིག་ཁར་མཛེསཔ་དང་ནང་ལུ་བྱིན་རླབས་ཅན་ཅིག་ཨིནམ་སྦེ་ཡང་བཤད་སྲོལ་ཡོདཔ་མ་ཚད་འབྲུག་པའི་སྲོལ་རྒྱུན་ནང་ལུ་ཡང་ཁག་ཆེ་ཤོས་ཅིག་ཨིན། ལ་ལུ་གིས་པེ་པར་འདི་ཚུ་ནང་བཀོ་བཞག་འདུག། ལ་ལུ་གིས་ཡོད་པ་ཅིག་འདུག། ཡོདཔ་ད་ལུ་ང་བཅས་ར་RSPN གི་ཁ་ཐུག་ལས་ང་བཅས་ར་རྒྱབ་སྐྱོར་གནང་སྟེ་འདུག་པས། ཏེ་ཨ་ནཱ་ལས་ལམ་འདི་ཉམས་བཅོས་འབད། དེ་ལས་ཀེ་ནོ་པི་འདི་ཚུ་བཟོ། དེ་ལས་ཏེ་དེ་དང་འདྲཝ་སྦེ་ཏེ་ངལ་གསོ་ས་གི་ས་གོ་རེསི་ཊིང་པི་ལེསི་ཟེར་སླབ་མས། ཨ་ནི་འདི་ཚུ་བཟོ། དེ་ལས་ཨ་མ་ལུ་ཆུ་རྒྱས་པ་ས་ལུ་ཟམ་འདི་ཚུ་བཟོ། ད་རུང་འདི་གིས་མ་དོ་བར་སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་པའི་སྦས་གནས་དགོན་ཚལ་ཕུག་གི་གནས་འདི་ཡང་ཕྱོགས་འདིའི་བྱང་ཁ་ཐུག་ལུ་འགྲོ་འགྲུལ་འབད་དེ་འགྱོ་བའི་སྐབས་བྱིན་རླབས་ཆེ་ཏོག་ཏོ་སྦེ་ཆགས་ཏེ་ཡོད་མི་ལས་བརྟེན་གནས་སྐོར་རྐྱབ་སྟེ་བྱིན་རླབས་ཞུ་ནིའི་རེ་བ་ཡོད་མི་ཚུ་བྱ་ཐབས་བདེ་ཏོག་ཏོ་ཅིག་ལུ་འགྱུར་ཡོད་མི་འདི་ཡང་དགོན་ཤར་རི་ལུ་ཡོད་པའི་རྡོ་རྗེ་དབང་ལྟ་སྐོར་གནས་ཁྱིམ་འདི་ཆགས་ཏེ་ཡོདཔ་ལས་བརྟེན་ཨིན། ཏེ་ག་ཅི་ར་འབད་རུང་ཨ་ནི་ཚུ་འདི་ཐོན་ཁུངས་ག་ར་ང་བཅས་གཡུས་ཁ་ལས་ར་ཨིན་ཟེར་ལགས། ཏེ་ནོར་ལས་བཏོན་ཏེ་བཏོན་མི་གི་དར་སྲིད་ཅིག་དང་མར་ཅིག་འབད་རུང་ང་བཅས་རའི་ནཱ་གཡུས་ཁ་གི་གཡུས་ནོར་ར་ཨིན་ཟེར་ཞུ་དོ་ལགས། དེ་ལས་སབ་ཇི་འབད་རུང་ང་བཅས་ར་ཁྲོམ་ཁ་ལས་ཀྱི་མེན་པར་ང་བཅས་རའི་གཡུས་ཁ་གི་ལོ་འཁོར་ར་ང་བཅས་ར་བཏབ་བཏབ་ཀྱི་ར་ཨིན་ཟེར་ཞུ་དོ་ལགས། སྤུ་ན་ཁ་མོ་ཆུ་ཁ་ཐུག་རྐྱངམ་ཅིག་མེན་པར་ཕོ་ཆུ་ཁ་ཐུག་ཡང་ས་ཆ་ཚུ་དགའ་ཏོག་ཏོ་སྦེ་ཡོད་པའི་ཁར་ཞབས་ཏོག་ཚུ་ཡང་སེམས་ཁར་བབ་ཏོག་ཏོ་སྦེ་ཡོད་པའི་གྲས་ལས་དང་པ་ར་ཨཔ་བློ་གྲོས་ངོ་སྤྲོད་འབད་གེ། ལོ་ངོ་བཅུ་ཕྲག་གཉིས་ལས་ལྷག་སྟེ་ལྟ་བཤལ་ལམ་སྟོན་པ་སྦེ་སྡོད་པའི་ཤུལ་ལྟ་སྐོར་གནས་ཁྱིམ་གྱི་ལཱ་འདི་གདམ་ཁ་རྐྱབ་སྟེ་བློ་གྲོས་ལྟ་སྐོར་གནས་ཁྱིམ་ཟེར་འགོ་བཙུགས་ཏེ་ཡོད། ཨཔ་བློ་གྲོས་ཁོ་ར་དགོད་བྲོ་ཆེ་བའི་ཁར་དགའ་ཡི་ར་སྡོད་དོ་ཡོདཔ་མ་ཚད་ཧེ་མའི་ཉམས་མྱོང་ཚུ་ལས་བརྟེན་མགྱོནམ་ཚུ་ལུ་ཞབས་ཏོག་ལེགས་ཤོམ་སྦེ་བྱིན་ཚུགས་ཏེ་ཡོདཔ་མ་ཚད་ཁོ་ར་གིས་གདམ་ཁ་རྐྱབ་ཡོད་པའི་ལས་འགན་གསརཔ་འདི་ལུ་བསམ་པ་རྫོགས་ཏེ་འདུག། དེ་ལས་ཨ་ཙི་བྱང་ཁ་ཐུག་ལུ་འགྱོ་བའི་སྐབས་ཨ་རི་གི་མཐའ་འཁོར་བའི་སྦུག་ལུ་གཡུས་སྤུན་བཅུ་རུག་རུག་སྦེ་ཆགས་ཏེ་ཡོད་ས་ཀུན་དགའ་གཞི་གླིང་ལྟ་སྐོར་གནས་ཁྱིམ་འདི་ཆགས་ཏེ་ཡོད། དགུན་གྱི་དོན་ལས་འབད་བ་ཅིན་བཞེས་སྒོ་སྦེ་བྱིན་ནི་ལས་སྤྲོ་འདུག་ལགས། དེ་ལས་ཕར་དང་ཚུར་ཁོང་བྱིན་ནི་ཟེར་སླབ་ད་ལགས། ཨ་ནི་འདི་ཚུ་ང་གིས་འདི་ཕྱག་ཞུ་སྟེ་ར་ཡོད་ལགས། དེ་ལས་ཞབས་ཁྲ་རྐྱབ་མི་བཙུགས་གནང་ཟེར་སླབ་རུང་ཞབས་ཁྲ་རྐྱབ་མི་བཙུགས་བྱིན་ལགས། བསོད་ནམས་ཀྱི་ལཱ་ལུ་བརྩོན་ཤུགས་བསྐྱེད་དེ་རང་བཞིན་གནས་སྟངས་དང་མཐུན་ཏོག་ཏོ་སྦེ་སྡོད་ནི་འདི་ང་བཅས་རའི་འབྲུག་པའི་ཁྱད་ཆོས་ཅིག་ཨིནམ་མ་ཚད་ལྟ་བཤལ་པའི་ས་གནས་དགའ་ཤོས་ཅིག་ལུ་འགྱུར་ཏེ་ཡོད། སེའུ་ལ་ལྟ་སྐོར་གནས་ཁྱིམ་འདི་ཕོ་ཆུའི་སྟོད་ལུ་མཐོང་ཚད་ཆེ་བའི་རི་གུ་ཆགས་ཏེ་ཡོད་མི་འདི་སེའུ་ལ་དགོན་པའི་ཉེ་འདབས་ལུ་ལྟ་སྐོར་གྱི་གནས་ཁྱིམ་འདི་རྐྱངམ་ཅིག་ཨིནམ་ལས་ཞབས་ཏོག་བྱིན་མི་ཁག་ཆེ་ཏོག་ཏོ་ཅིག་ལུ་འགྱུར་ཏེ་ཡོད། ལྟ་སྐོར་གནས་ཁྱིམ་འདི་ནང་ཉལ་ཁང་བདེ་ཏོག་ཏོ་ཡོདཔ་ད་བཞེས་སྒོ་ཞིམ་ཏོག་ཏོ་ཡོདཔ་མ་ཚད་རྡོ་ཚོགས་འབག་ནི་ཡང་ཡོདཔ་ལས་ཉམས་མྱོང་ཅན་གྱི་གནས་སྟངས་ཅིག་ལུ་འགྱུར་འོང་། ཕན་པ་འདུག་ལགས། ཏེ་ཨ་ནི་ན་གཞོན་ཚུ་ལུ་ཡང་ཕན་ནི་གོ་སྐབས་འདུག། རྒྱབ་སྐྱོར་འདི་གནང་ཡི་ལགས་རོགས། ཏི་རུ་ཡང་གནང་དེས་ལགས། ཏེ་ཨ་ནི་ཕར་དང་ཚུར་ཨ་ནི་སྦེ་ཁས་ལེན་གནང་ག་ཅི་གནང་ཨ་ནི་སྦེ་འགྱོ་ཡི་ལགས་ག་ཅི། ཨ་ནི་སྦེ་འགྱོ་རུང་ག་ར་མ་ཤེསཔ་ག་ར་སྟོན་བྱིན། ཏེ་རང་ནང་ཁྱིམ་ནང་འདི་སྦེ་མ་ཤེས་རུང་སྐོར་རྐྱབ་སྟེ་འབད་རུང་ག་ར་སྟོན་བྱིན་འདུག་ལགས། སེམས་བྱུང་ཨེ་མ་ཕན་ཚུན་ཚེ་སྲོག་འདི་ཚུ་འདི་ང་བཅས་རའི་ལྡུམ་ར་ནང་ལས་བཏོག་ཨ་ནི་སྦེ་ར་འབད་ཡི་ལགས། སྤུ་ན་ཁ་འདི་ལམ་སྲོལ་གྱིས་ཕྱུག་སྟེ་མཛེས་ཆ་དང་ལྡན་པའི་ཡུལ་དུ་བཟུམ་སྦེ་དབང་འདུས་ཕོ་བྲང་ཡང་དབྱེ་བ་མེད་པར་སྤུ་ན་གཙང་ཆུ་བདའ་སྟེ་ཆུ་བྱ་ཕོཝ་དཀརཔོ་འཁྱམ་སའི་ས་གོ་ཁག་ཆེ་ཏོག་ཏོ་ཅིག་ཨིནམ་ལས་རབས་ཆད་ནིའི་ཉེན་ཁ་ཡོད་པའི་བྱ་འདི་ཉམས་སྲུང་འབད་ནིའི་དོན་ལུ་ཐབས་ལམ་སྣ་ཚོགས་བཏོན་ཡོད་པའི་གྲས་ལས་ལྟ་སྐོར་གནས་ཁྱིམ་གྱི་ཞབས་ཏོག་འདི་གཙོ་བོ་ཅིག་ཨིན། དབང་འདུས་ཕོ་བྲང་ཉ་ཆེན་གྱལ་ཁ་ལུ་ཡོད་པའི་པ་ས་ཨོ་མའི་ལྟ་སྐོར་གནས་ཁྱིམ་འདི་དབང་འདུས་ཕོ་བྲང་རྫོང་གི་མཐོང་སྣང་མཛེས་ཏོག་ཏོ་སྦེ་མཐོང་ཚུགསཔ་མ་ཚད་ལྟ་སྐོར་གནས་ཁྱིམ་གཙང་ཏོག་ཏོ་ཡོདཔ་ལས་ག་ར་གིས་དགའ་ཤོས་ཅིག་ཨིན། ཕྱི་རྒྱལ་ཁབ་ཀྱི་མི་མ་འདྲཝ་མ་འདྲཝ་དང་གཅིག་ཁར་གནམ་མེད་ས་མེད་འབྲེལ་བ་འཐབ་ནི་ཐོབ་པས་ལགས། ཏེ་རང་གི་འབྲུག་རྒྱལ་ཁབ་ཀྱི་ལམ་ལུགས་སྲོལ་བཟུམ་ཅིག་ཨིན་པས་ལགས། ཏེ་བཞེས་སྒོ་འདི་ཚུ་འབད་རུང་ཏེ་རོགས་རང་གི་འབྲུག་པའི་བཞེས་སྒོ་འདི་ཚུ་བཟོ་བྱིན་ཨ་ནི་འབདཝ་ད་ཏེ་མགྱོནམ་གནམ་མེད་ས་མེད་ཐུགས་དགྱེས་མས་ལགས། ཏེ་ཨ་ནི་འབདཝ་ད་ཏེ་ང་ར་གནམ་མེད་ས་མེད་སྤྲོ་བ་ཅིག་སྐྱེས་སྦེ་ཏེ་རོགས་བཞེས་སྒོ་འབད་རུང་མ་འདྲཝ་མ་འདྲཝ་སྦེ་བཟོ་ཨ་ནི་སྦེ་དྲངས་འབདཝ་ད་ལུ་ཏེ་མགྱོནམ་ཐུགས་དགྱེས་ཏེ་དེ་ལས་མགྱོནམ་མང་ཤོས་ཅིག་ར་ཏེ་རོགས་ཕྱི་ཁ་གི་དེ་མ་ཚད་ཏེ་ང་བཅས་ར་ནང་འཁོད་ཀྱི་འབྲུག་པའི་གི་མགྱོནམ་བྱོན་ནི་ཡོད་ལགས། ཏེ་རོགས་ཁོང་འདི་ཚུ་དང་གཅིག་ཁར་འབྲེལ་བ་འཐབ་འབདཝ་ད་ལུ་ཏེ་ང་ར་སེམས་དགའཝ་མས་ཟེར་ཞུ་དོ་ལགས། རྒྱལ་ཡོངས་ཀྱི་རྟགས་མཚན་ཚུ་ཏེ་ཧེ་མ་འདི་འབྲུག་ལགས། ཏེ་ཧེ་མ་འདི་ཡོད་མི་འདི་རྒྱལ་ཡོངས་རྟགས་མཚན་འདི་མང་སུ་ཅིག་ར་ཕྱག་དམ་གུ་འགྱོཝ་མས་ཞུ་ནི་སྦེ་ཨིན་ལགས། ཕྱག་དམ་ནང་ལུ་གནམ་མེད་རྣམ་པར་ལེ་ཤ་ཅིག་ར་འདུག། ཏེ་འབྲུག་གི་གསུམ་པ་གཉིས་པ་ཚུན་ཚོད་ཀྱི་བར་ན་ལུ་ཡོདཔ་ཅིག་འབྲུག་པའི་གི་རྟགས་མཚན་འདི་ག་ར་ཕྱག་དམ་གུ་ཨིན་མས། ཏེ་འདི་ང་གིས་ཞུ་དགོཔ་ཅིག་མིན་འདུག། ཕྱག་དམ་གྱི་ཡོདཔ་ཅིག་ཏེ་མི་ཕམ་གྱི་ནང་ལས་འདུག། ཏེ་འདི་སྒང་ལས་འབྱུང་ཁུངས་འདི་གཞན་ཁ་ལས་ཡང་འདུག་ཟེར་ཞུ་ནི་སྦེ་ཨིན། ཏེ་ཤུལ་ལས་ཏེ་གཙོ་བོ་འདི་ར་ང་བཅས་ང་རྩ་ཁྲིམས་ནང་ལུ་འཛིན་རྒྱུ་གི་ཏེ་ཁྲི་འཛིན་སྦེ་བཀའ་གནང་འབད་ཞིནམ་ལས་ཏེ་དེ་ལས་ང་བཅས་ངོ་རྟགས་འདི་དང་པ་ར་ཏེ་རྒྱལ་ཡོངས་ངོ་རྟགས་འདི་མས་ལགས། རྒྱལ་ཡོངས་ལས་རྟགས་འདི་དབྱིབས་ཐད་ཀ་གོ་སྦེ་ཡོདཔ་ད་འདི་ནང་མེ་ཏོག་པདྨའི་གུ་ལུ་འབྲུག་གཉིས་ཁ་འཐབ་རྐྱབ་སྟེ་ཡོདཔ་ཨིན། འབྲུག་གཉིས་ཀྱི་སྦུག་ལུ་རྡོ་རྗེ་རྒྱ་གྲམ་ཡོད་མི་འདི་གིས་རྒྱལ་སྲིད་དང་ཆོས་སྲིད་གཉིས་ཟུང་འབྲེལ་དུ་གནས་པའི་བརྡ་མཚོན་ཨིནམ་ད་མེ་ཏོག་པདྨ་འདི་རྣམ་དཀར་དམ་ཚིག་གཙང་མའི་བརྡ་མཚོན་ཨིན། དེ་ལས་འབྲུག་གི་ལག་པར་ནོར་བུ་ཡོད་མི་འདི་རྒྱལ་ཁབ་ཀྱི་རང་དབང་རང་བཙན་དང་དཔལ་འབྱོར་ལོངས་སྤྱོད་དར་ཞིང་རྒྱས་པའི་བརྡ་མཚོན་ཨིན། ཏེ་ཟུར་ཁ་ལས་འབྲུག་ཕོ་མོ་གཉིས་ཁ་འཐབ་རྐྱབ་ཡོད་མི་འདི་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མིང་གི་བརྡ་མཚོན་ཨིན། ཏེ་རྒྱལ་ཡོངས་ངོ་རྟགས་ཀྱི་འདི་ཏེ་ང་བཅས་ཀུན་གྱིས་མཁྱེན། ཏེ་ཀུན་གྱིས་འདིའི་སྐོར་ལས་ང་བཅས་ཞིབ་འཚོལ་འབད་ཡི་ལགས། ཏེ་དང་པ་ར་བརྩམ་མི་ག་ཨིན་ན། བརྩམ་པ་པོ། གཉིས་པ་བརྩམ་མི་གི་གནད་དོན། དེ་ལས་གསུམ་པ་བརྩམས་ཚར་ཞིནམ་ལས་ཨ་ནི་ཚུ་རེ་རེ་གི་ཁུངས། དེ་འབདཝ་ད་དྲང་བདེན་ཞུ་དགོ་པས། འདི་དོ་རེ་རེ་སྦེ་ཐོན་མ་ཚུགས་པ་ཅིག་ལགས། ཏེ་ང་བཅས་ཡོདཔ་ཅིག་ཧ་ལམ་ཅིག་ཡིག་ཚང་ཚུ་ལུ་ཧེ་མ་ཧེ་མ་འབྲུགཔ་ཚུ་གིས་འདི་ཡིག་ཚང་བདག་འཛིན་མཛད་མི་ཅིག་ཨིན་མས། ཤུལ་ལས་ང་བཅས་ཡིག་ཚང་ཚུ་བདག་འཛིན་མིན་འདུག། ཏེ་ཨ་ནི་ཨིན་དེ་ར་འབད་རུང་ར་བསོད་ནམས་འབྲས་ཀྱིས་རྫོགས་ཏེ་ར་འབད་རུང་ར་ ཏེ་ཕུལ་ཏེ་གི་མ་རྫོགས་ཟེར་སླབ་མི་འདི་གིས་ཏེ་རོགས་ཤེས་རིག་ལས་ཁུངས་ཀྱིས་ཏེ་གནམ་ལོ་ང་ཏན་ཏན་ཞུ་ནི་མིན་འདུག། ཏེ་ཨ་འབདན་ད་ཏེ་རྒྱ་གར་ལུ་ཨ་ནི་རྒྱལ་རབས་ཀྱི་མཁས་པ་ཅན་ཅིག་ཨིན་ལགས། ཧ་སི་རཏ་ཟེར་མི་ལུ་ཨ་ནི་ཚུ་ག་ར་ཏེ་ནཱ་ཁོང་འབོ་འབད་ཞིནམ་ལས་ཏེ་ཨ་ནཱ་ལུ་ང་བཅས་ཁ་མ་ཕྱེ་མི་འདི་ཁོང་གིས་ཁ་ཕྱེ་སྦེ་བཙུགས་ནུག། ཨ་ནཱ་ལུ་ང་བཅས་རྒྱལ་ཡོངས་ཀྱི་ངོ་རྟགས་ཀྱི་གཅིག། རྒྱལ་དར་གྱི་ངོ་རྟགས་ཀྱི་གཉིས་ཨ་ཕི་ནང་ལུ་རྡོག་རོལ་རེ་འདུག་ལགས། འབྲུག་གི་རྒྱལ་དར་འདི་དབྱིབས་གྲུ་བཞི་སྦེ་ཡོདཔ་ད་ཕྱོགས་གཉིས་ལུ་སེར་ཁྲ་སྦེ་བགོ་ཡོདཔ་ཨིན། ཕྱེད་སེརཔོ་སྦེ་ལྟག་ལུ་ཡོད་མི་འདི་གིས་སྲིད་དང་མངའ་བདག་རྒྱལ་པོའི་བརྡ་མཚོན་ཚུ་སྟོནམ་ཨིནམ་ད་འོག་ལུ་ཡོད་མི་ལི་ཝང་གིས་ཆོས་ལུགས་ཀྱི་དོན་སྤྱི་དང་ཁྱད་པར་བཀའ་རྙིང་ཟུང་འཇུག་གི་རིང་ལུགས་ཀུན་ཏུ་སྤེལ་བའི་བརྡ་མཚོན་ཚུ་གསལ་སྟོན་འབདཝ་ཨིན། འབྲུག་དཀརཔོ་སྦེ་ཡོད་མི་འདི་གིས་རྒྱལ་ཁབ་ཀྱི་མིང་དང་རྒྱལ་ཁབ་ཀྱི་རང་བཞིན་གཙང་མ་ཡོད་པའི་བརྡ་མཚོན་སྟོནམ་ཨིནམ་ད་འབྲུག་གི་ལག་པར་ནོརབུ་ཡོད་མི་འདི་རྒྱལ་ཁབ་ནང་ལུ་རྒྱུ་ནོར་ལོངས་སྤྱོད་ཕུན་སུམ་ཚོགས་པའི་རྟགས་ཨིན། འཛམ་བུ་གླིང་གི་ཐད་ཁར་ཡོདཔ་ད་ཡང་ཏེ་འཛམ་བུ་གླིང་ངོ་རྟགས་དང་པ་འདི་རྒྱལ་དར་འདི་ཨིན་ལགས། འདི་རང་དབང་ཙམ་ཅིག་གི་མེན། རང་དབང་རང་བཙན་གྱི་འདི་ཨིན་ལགས། སོ་བ་རེན་ཊི་གི་ཨིན། ཨིན་ཌི་པེན་ཌེནསི་གི་ཨིན་ནི་འདི་ཨིན། དེ་འབདཝ་མང་སུ་ཅིག་རང་དབང་རང་བཙན་གྱི་རྟགས་མཚན་ཨིན་ཟེར་ཞུ་ཡི། ད་རྒྱལ་དར་གྱི་ཏེ་རྒྱལ་དར་འདི་བཟོ་མི་གི་སྐོར་ལས་འདི་ཏེ་ང་གིས་གནམ་མེད་ས་མེད་ཞུ་དགོཔ་ཅིག་མིན་འདུག། མཁས་པ་ཚུ་གིས་དེའི་སྐོར་ལས་ཀུན་གསལ་ནང་ལེ་ཤ་ཅིག་ར་བྲིས་ནུག། ཏེ་ཨ་ནི་འབད་ཞིནམ་ལས་སོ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 ་གིས་བྲིས་གནང་ནུག། དེ་འབདཝ་ད་དུམ་གྲ་ཅིག་ནོར་བ་མེན་ན་ཟེར་མནོ་ཡི། ད་ལོག་སྟེ་མི་འདི་ད་རུང་ཕྲང་སྟེ་སླབ་དགོ་པས་ཞུ་དགོ་པས། ག་ཅི་སྨོ་ཟེར་བ་ཅིན་ང་བཅས་དུམ་གྲ་རེ་ད་ལྟོ་ཤེས་མི་ཚུ་གིས་མ་ཞུ་བ་ཅིན་ཤུལ་ལས་ཏེ་དེ་ག་ར་ཏེ་བློ་པར་བཅམ་སྟེ་པུས་མོ་བཙུགས་ཏེ་རྩ་ལས་ཐུགས་ཏེ་བཅམ་ནི་ཨིན་མས། ཏེ་རྒྱལ་དར་འདི་ད་ཅི་དེ་སྦེ་འོང་། དེ་འབདཝ་ད་ངེའི་དོགས་པ་འདི་ག་ཅི་སྨོ་ཟེར་བ་ཅིན་གནམ་ལོ་49ལུ་འབྲུག་རྒྱལ་གཉིས་པ་བཞུགསཔ་ད་གཟིམ་དཔོན་བསོད་ནམས་སྟོབས་རྒྱས་འགོག་གཟིམ་བསོད་ནམས་སྟོབས་རྒྱས་དང་མར་རྒྱ་གར་གྱི་སྐུ་ཚབ་ཀྱིས་ཕྱག་རྟགས་གནང་མི་སྐབས་ལུ་ང་བཅས་ཆིངས་ཡིག་སྤྱི་ལོ་1949ལུ་ཕྱག་རྟགས་གནངམ་འདུག་པ་ལགས། ཨ་ནཱ་ལུ་རྒྱལ་དར་འདུག་ལགས། ཏེ་དོགས་པ་གཉིས་པ་འདི་ག་དེ་སྨོ་ཟེར་བ་ཅིན་འབྲུག་རྒྱལ་བཞི་པ་མ་འབྲུག་རྒྱལ་གསུམ་པ་རྒྱ་ལུ་འགོ་དང་པ་བྱོན་མི་འདི་54ཨིནམ་བཟུམ་ཅིག། ཨ་ནི་སྒང་ལུ་འགོ་བྱོནམ་ད་རྒྱལ་དར་འདུག་ལགས། ཏེ་དེ་ལས་ཏེ་ད་ཨ་ནི་འབདཝ་ད་ཏེ་དུམ་གྲ་ཅིག་ཏེ་བཅོ་ཁ་འདི་རྐྱབ་རྐྱབ་འོང་ལགས། དེ་ལས་ཚུར་བཟོ་འབད་ཞིནམ་ལས་ཏེ་ང་གིས་འདི་ཏེ་འདི་ཤོབ་སྦེ་རྩ་ལས་ར་མེན་རུང་འགོག་གཟིམ་བསོད་ནམས་སྟོབས་རྒྱས་ཕྱག་བྲིས་ཕྱག་རྟགས་གནང་མི་སྐབས་ལུ་རྒྱལ་དར་གཉིས་རྒྱ་གར་གྱི་རྒྱལ་དར་དང་ང་བཅས་འབྲུག་པའི་རྒྱལ་དར་གཉིས་འདི་ཨ་ཕི་ནང་ལུ་འདུག་ཟེར་ཞུ་ནི་སྦེ། ཏེ་ད་ནང་ན་གི་འབྲུག་དར་འདི་ཚུ་འདི་དེ་རུ་མིན་འདུག། ཨ་ནི་འབད་ཞིནམ་ལས་རྒྱལ་དར་འབྱུང་ཁུངས་འདི་དེ་སྦེ་ཨིན་ཟེར་ཞུ་ནི་སྦེ། དུས་དང་ཕུ་རྒྱལ་ཁབ་འདི་ནང་མིའི་འགྲོ་བ་ཆགས་པའི་སྐབས་ལས་ར་གཡུས་ཕྱོགས་ཁག་སོ་སོ་ཚུ་ནང་གཅིག་གིས་གཅིག་ལུ་བརྡ་སྤྲོད་ཚུགས་པའི་གི་ཁ་སྐད་རེ་འགྲོ་བ་མིའི་མཚན་ཉིད་དང་འཁྲིལ་ཏེ་རང་བཞིན་ཤུགས་ཀྱིས་བྱུང་ནུག། དེ་ཡང་རྒྱལ་ཁབ་ཆུང་ཀུ་ཅིག་ནང་རང་བཞིན་གྱི་ཁ་སྐད་མ་འདྲཝ་ལེ་ཤ་འབྱུང་དགོ་མི་དེ་ཡང་འབྲུག་རྒྱལ་ཁབ་འདི་ནང་རྒྱལ་རབས་ཆུ་དང་རི་བྱག་དང་ནགས་ཚལ་འདི་ནང་གཅན་གཟན་གདུག་པ་ཅན་ཚུ་གིས་ཁྱབ་སྟེ་ཡོད་པའི་ས་ཁོངས་དོག་དྲགས་ཅིག་ཨིན་ནི་དེ་གིས་གཡུས་ཚན་ཚུ་གི་བར་ན་ས་ཐག་རིང་བའི་ཁར་ཕན་ཚུན་འགྲོ་འགྲུལ་གྱི་འབྲེལ་བ་ད་རེས་བཟུམ་སྦེ་མེདཔ་ལས་བརྟེན་ས་ཁོངས་རེ་ནང་ཁ་སྐད་མ་འདྲཝ་རེ་བྱུང་སྟེ་སྡོད་ནུག། ཨིན་རུང་ཧེ་མ་ལས་ར་རྫོང་ཁག་འདི་རྒྱལ་ས་གིས་གཙོས་པའི་རྫོང་ཁག་ལྟེ་བ་ཆ་མཉམ་ནང་ཁ་འདིའི་ཐོག་ལས་བརྡ་སྤྲོད་འབད་ནི་གི་ལམ་སྲོལ་ཚུད་སོངམ་ལས་ཁ་འདི་ལུ་གཞུང་ཁ་དང་རྫོང་ཁ་ཟེར་བའི་ཐ་སྙད་ཚུ་བྱུང་ཡོདཔ་མ་ཚད་རྫོང་ཁག་གཞན་ཁ་གི་མི་ཚུ་གིས་གཞུང་གི་གཡོག་རྐྱབ་མི་ཚུ་གི་ཁ་སྦེ་བརྩིས་ཏེ་གཞུང་སྐད་རྫོང་ཁ་ཟེར་སླབ་སྲོལ་བྱུང་ནུག། སྐད་ཡིག་ཟེར་བའི་སྒང་ལས་ད་སྐད་འདི་ཁ་ལས་ག་སླབ་མི་འདི་ཨིན་མས་པ། ཏེ་ཡིག་ཟེར་བའི་སྒང་ལས་ད་ཁ་ལས་ག་སླབ་མི་འདི་ཡིག་ཐོག་ལུ་བྲི་ནི་གི་ཡི་གུ་འདི་ཨིན་པས། འདི་བཟུམ་སྦེ་ད་རང་དབང་རང་བཙན་གྱི་ཁ་སྐད་འདི་རྫོང་ཁ་ཨིན་དོ་བཟུམ་སྦེ་ར་ཏེ་རང་དབང་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་ཀྱི་ཡི་གུ་འདི་ཡང་ཏེ་ད་མ་པ་ད་ལྟོ་ང་བཅས་རྒྱལ་ཁབ་ནང་ལུ་དར་ཁྱབ་ཆེ་ཏོག་ཏོ་སྦེ་བྲི་མི་འདི་རྫོང་ཁ་གི་ཐོག་ལུ་བྲི་བའི་སྐབས་ལུ་ཚུར་ཡིག་ཟེར་མི་ཅིག་དང་འབྱོར་ཡིག་ཟེར་མི་ཅིག་ཡོད་ཟེར་ཞུ་ནི། ཏེ་དར་ཁྱབ་འདི་གཉིས་ཆ་ར་ཆེ་ཏོག་ཏོ་སྦེ་ར་བྲི་ནི་ཡོད། ཨིན་དེ་ར་འབད་ས་ཅིག་རུང་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་རྒྱལ་ཁབ་རང་དབང་རང་བཙན་གྱི་ཡི་གུ་འདི་ཏེ་འབྱོར་ཡིག་ཨིན་པས་ཟེར་ཞུ་ནི། མ་པ་འབྱོར་ཡིག་ཨིན་པས་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཚུར་ཡིག་འདི་ཏེ་ད་ལྟོ་དར་ཁྱབ་ཆེ་ཏོག་ཏོ་སྦེ་བྲི་ནི་འདི་ཡོད། ཨིན་དེ་ར་འབད་ས་ཅིག་རུང་དང་པ་ཅིག་ཚུར་ཡིག་འདི་ད་ཡང་དུས་རབས་ཧ་ལམ་11་12་དེ་ཅིག་ལས་དེ་ལས་ཏེ་བོད་ལས་ཏེ་བླམ་མཁསཔ་འདི་ཚུ་མཁས་པ་འདི་ཚུ་ལེ་ཤ་ཅིག་འབྲུག་ལུ་བྱོན་ཏེ་གིས་སྦེ་ཆོས་སྤེལ་གནང་བའི་སྐབས་ལུ་དེ་ལས་རིམ་པ་བཞིན་དུ་སྦེ་དར་དརཝ་ཨིན་པས། ཏེ་འབྱོར་ཡིག་འདི་དུས་རབས་བརྒྱད་པའི་ནང་ལས་ར་ཏེ་དང་པ་གི་མཁས་པ་འདི་ཚུ་གིས་གསུངས་བཞག་མི་ཡིག་ཆ་འདི་ཚུ་དང་འཁྲིལ་བ་ཅིན་དུས་རབས་བརྒྱད་པའི་ནང་ལས་ར་གུ་རུ་རིན་པོ་ཆེ་འབྲུག་ལུ་བྱོན་ཐེངས་གཉིས་པ་བོད་ལུ་སྦེ་བྱོན་པའི་སྐབས་ལུ་དེ་ལས་ཕྱག་ཞུ་སྟེ་བྱོན་མི་མཁས་པ་ལྡན་མ་ཚེ་མང་གིས་ཏེ་བྲི་ནི་འགོ་བཙུགས་ཞིནམ་ལས་ཚུར་དེ་སྦེ་དར་དརཝ་འབད་ནི་འདི་གིས་ཏེ་ ཡི་གུ་དར་བའི་ཧ་ཤོས་ཅིག་ཡང་ཇོ་ཡིག་འདི་ཨིནམ་ལུ་བརྟེན་ཏེ་གིས་སྦེ་རང་དབང་རང་བཙན་གྱི་ཡི་གུ་འདི་ཇོ་ཡིག་ཨིན་ཟེར་ཞུ་ནི་དང་གཅིག་ཁར་རྒྱལ་ཡོངས་སྐད་ཡིག་ཅིག་སྦེ་ག་ཅི་སྦེ་ངོས་འཛིན་འབད་འབདཝ་ཨིན་ན་ཟེར་བ་ཅིན་རྒྱལ་ཡོངས་སྐད་ཡིག་ཅིག་རྒྱལ་ཁབ་ཅིག་ནང་ལུ་རྒྱལ་ཡོངས་སྐད་ཡིག་ཅིག་སྦེ་མེདཔ་འགྱོ་ཅི་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་རྒྱལཔོ་གཅིག་གི་མངའ་འོག་ལུ་གཞུང་གཅིག་གི་འོག་ལུ་ཁྲིམས་གཅིག་གི་འོག་ལུ་དེ་ལས་རྒྱལ་ཁབ་ཅིག་སྦེ་སྐྱོང་དགོཔ་འདྲཝ་ཅིག་འབད་བ་ཅིན་འཛིན་སྐྱོང་འབད་དགོཔ་འདྲཝ་ཅིག་འབད་བ་ཅིན་འདི་གི་དེ་ལས་བརྡ་དོན་སྤྲོད་ལེན་འབད་ནི་འདི་ཚུ་མི་སེར་ལུ་གཞུང་གི་ཁ་ཐུག་ལས་བརྡ་དོན་སྤྲོད་ལེན་འབད་དགོ་དེ་འབད་ས་ཅིག་རུང་མི་སེར་གྱི་ཁ་ཐུག་ལས་གཞུང་ལུ་སྟབས་བདེཝ་མ་བདེ་བའི་གི་སྐྱིད་སྡུག་དང་སྙན་ཞུ་འདི་ཚུ་ཕུལ་དགོ་དེ་འབད་ས་ཅིག་རུང་ཁ་སྐད་གཅིག་སྦེ་མེདཔ་འགྱོ་ཅི་འབད་བ་ཅིན་ཏེ་གཅིག་གིས་གཅིག་ལུ་བརྡ་དོན་འཕྲོད་ཚུགསཔ་ལུ་ལཱ་ཁག་བཏང་ནི་ཨིན་པས། དེ་འབདཝ་ལུ་བརྟེན་ཏེ་གིས་སྦེ་ཏེ་རྒྱལ་ཡོངས་ཀྱི་ཁ་སྐད་གཅིག་ཁྲིམས་གཅིག་གི་འོག་ལུ་ཏེ་བརྡ་དོན་སྤྲོད་ལེན་འབད་ནི་གི་ཁ་སྐད་གཅིག་དགོཔ་ལུ་བརྟེན་ཏེ་ཏེ་རྒྱལ་ཡོངས་སྐད་ཡིག་སྦེ་ཏེ་བཞག་དགོ་མི་འདི་གཅིག་འདི་ལུ་བརྟེན་ཏེ་ཨིན་པས་ཟེར་ཞུ་ནི་ལགས། གཅིག་སྤྱི་ལོ་1971ལུ་དེ་ཡང་ཏེ་ཞིང་གཤེགས་དམ་པ་དབང་ཕྱུག་བརྒྱུད་འཛིན་གྱི་རྒྱལཔོ་འབྲུག་རྒྱལ་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་གི་སྐབས་ལུ་ཏེ་འབྲུག་རྒྱལ་ཁབ་དེ་ཡང་འཛམ་གླིང་སྤྱི་ཚོགས་ནང་ལུ་དེ་ལས་རང་དབང་རང་བཙན་གྱི་རྒྱལ་ཁབ་ཅིག་སྦེ་ཐོ་བཀོད་གནང་བའི་སྐབས་ལུ་ཏེ་འདི་ནང་ལུ་ཏེ་རོགས་ཀྱི་ལམ་ལུགས་དང་འཛམ་གླིང་སྤྱི་ཚོགས་ཀྱི་ལམ་ལུགས་དང་འཁྲིལ་ཏེ་འབདཝ་ད་ལུ་འབྲུག་རྒྱལ་ཁབ་འདི་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་རང་དབང་རང་བཙན་གྱི་ངོ་རྟགས་ག་ཅི་ར་ཡོད་ག་ཟེར་ཏེ་ངོ་རྟགས་ཅིག་ཕར་བཀོད་ཐོ་བཀོད་རྐྱབ་དགོཔ་ཨིན་པས། ཨ་ནི་སྐབས་ལུ་འབྲུག་རྒྱལ་ཁབ་འདི་དང་པོ་ལས་ར་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིན། འདི་གི་ངོ་རྟགས་ལུ་ཏེ་འབྲུག་རྒྱལ་ཁབ་ཀྱི་རྒྱལ་ཡོངས་གྱོན་ཆས་འདི་གོ་རྟགས་དཀྱིལ་ར་ཨིན་ཟེར། འདི་བཟུམ་སྦེ་འབྲུག་རྒྱལ་ཁབ་ཀྱི་རང་དབང་རང་བཙན་གྱི་སྐད་ཡིག་འདི་རྫོང་ཁ་ཟེར་མི་འདི་ཨིན་ཟེར་ཐོ་བཀོད་ཕར་རྐྱབ་བཞག་སྟེ་ཡོདཔ་ལུ་བརྟེན་ཏེ་གིས་སྦེ་དེ་ལས་རྒྱལ་ཁབ་ཡུག་གཅིག་ལུ་ཁ་སྐད་གཅིག་གི་ཐོག་ལས་སྦེ་འཛིན་སྐྱོང་འབད་ནི་གི་དོན་ལུ་ཨིན། གཅིག་འདི་རང་དབང་རང་བཙན་གྱི་ངོ་རྟགས་སྦེ་བཞག་དགོཔ་ལུ་བརྟེན་ཏེ་ཨིན། དེ་འབད་ནི་འདི་གིས་མངའ་བདག་རིམ་བྱོན་འདི་ཚུ་གིས་ཡང་དེ་ལས་ཏེ་རྫོང་ཁ་འདི་ལུ་བརྩི་མཐོང་གཟིགས་ཏེ་གིས་སྦེ་དེ་ལས་བདག་འཛིན་མཛད་དགོ་ནི་འདི་གིས་སྤྱི་ལོ་1986ལས་རྫོང་ཁ་གོང་འཕེལ་ལྷན་ཚོགས་ཟེར་མི་གི་ཡིག་ཚང་ཅིག་ལོགས་སུ་སྦེ་ར་གཞི་བཙུགས་འབད་དགོ་མི་འདི་ཏེ་རྒྱུ་མཚན་ལས་འདི་ལུ་བརྟེན་ཏེ་ཨིན་པས། དེ་མ་ཚད་ཡང་ཏེ་མངའ་བདག་རིམ་བྱོན་ཚུ་གི་ནང་ལས་ལྷག་པར་དུ་འབྲུག་རྒྱལ་བཞི་པ་གིས་དེ་ལས་ཏེ་རྫོང་ཁ་འདི་ག་དེ་དྲག་དྲག་བདག་འཛིན་འཐབ་དགོ་པས། ག་དེ་དྲག་དྲག་ལག་ལེན་འཐབ་དགོ་པས། ཏེ་ཐ་ན་ང་བཅས་ར་ཞལ་འཛོམས་འདི་ཚུ་གི་སྐབས་ལུ་ཡང་དེ་ལས་དེ་རུ་ཕྱི་གླིང་པའི་མི་ཡོད་དེ་འབད་ས་ཅིག་རུང་ང་བཅས་ར་གིས་སླབ་ནི་འདི་རྫོང་ཁ་ནང་ལུ་སླབ་དགོ་པས། ཏེ་ཕྱི་གླིང་པའི་མི་འདི་ཚུ་ལུ་དོར་ཁ་བཅུག་སྟེ་སླབ་དགོ་པས་མ་གཏོགས་ཏེ་རྫོང་ཁ་འདི་ར་སླབ་དགོ་པས། དེ་སྦེ་མངའ་བདག་རིམ་བྱོན་འདི་ཚུ་གི་ཁ་ཐུག་ལས་བརྩི་མཐོང་གཟིགས་ཏེ་གིས་སྦེ་དེ་སྦེ་ར་རྒྱུན་སྐྱོང་འབད་དེ་ཡོད། དེ་འབདཝ་ལུ་བརྟེན་ཏེ་ང་བཅས་ར་འབྲུག་མི་ག་ར་གིས་དེ་ལས་ཏེ་རྒྱལ་ཁབ་རང་དབང་རང་དཔལ་ལྡན་འབྲུག་པའི་རྒྱལ་ཁབ་འདི་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་རང་དབང་རང་བཙན་སྦེ་རྒྱུན་སྐྱོང་དང་འཛིན་སྐྱོང་འཐབ་ནི་གི་དོན་ལུ་རང་དབང་རང་བཙན་གྱི་ངོ་རྟགས་རྒྱལ་ཡོངས་སྐད་ཡིག་འདི་ཡང་ག་དེ་དྲག་དྲག་ལག་ལེན་འཐབ་སྟེ་གིས་སྦེ་དར་ཁྱབ་མཛད་དེ་མཛད་གནང་ཟེར་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་སྦེ་ང་ར་གི་ཁ་ཐུག་ལས་ཏེ་གསོལ་འདེབས་ཞུ་དོ་ཟེར་ཞུ་ནི་ལགས། འབྲུག་གི་ངོ་རྟགས་ཚུ་གི་གྲས་ལས་རང་ལུགས་ཀྱི་གྱོན་ཆས་འདི་གལ་ཆེན་ཅིག་སྦེ་བརྩི་དགོ་མི་འདི་ཡང་འཛམ་གླིང་ག་ཏེ་ལུ་ཡང་མེད་པའི་གྱོན་ཆས་མཛེས་ཆ་ཅན་ཅིག་ཨིན། གོ་དང་དཀྱིལ་ར་འདི་ཡང་སྤྱིར་འཛམ་གླིང་ནང་འགྲོ་བ་མི་རིགས་འགོ་ཐོག་བྱུང་བའི་སྐབས་ལས་ར་གཟུགས་ཁར་གོ་ལ་ཟེརཝ་གྱོན་སྲོལ་མེད་རུང་ཤུལ་ལས་རིམ་གྱིས་གྱོན་ཆས་ཀྱི་ཚུལ་སྦེ་བཟོ་ཡོདཔ་མ་ཚད་བར་སྐབས་ཅིག་ལས་སེམས་ཅན་གྱི་པགས་ཀོ་དང་བལ་གྱི་ཐགས་འཐག་པའི་གོ་ལ་གྱོན་སྲོལ་ཡོདཔ་བཟུམ་སྦེ་འབྲུག་རྒྱལ་ཁབ་ནང་ལུ་ཡང་འཛམ་གླིང་སྤྱིར་བཏང་གི་བྱུང་ཚུལ་དང་མ་འདྲཝ་ཅིག་ག་ནི་ཡང་མེད་དེ་འབད་རུང་ནང་པའི་ཆོས་དང་མཐུན་པའི་ཐུན་མོང་མ་ཡིན་པའི་རྒྱན་ཆ་ཅིག་སྦེ་ངོས་འཛིན་འབད་ཡོདཔ་ཨིན། རྒྱལ་ཡོངས་ཀྱི་ངོ་རྟགས་ལེ་ཤ་ཡོད་པའི་གི་ནང་ལས་ཏེ་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་ཏེ་རྒྱལ་ཁབ་རང་དབང་རང་བཙན་ཐུན་མོང་མ་ཡིན་པའི་གི་ངོ་རྟགས་འདི་གཙོ་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་རྒྱལ་ཡོངས་ཀྱི་གྱོན་ཆས་གོ་དང་དཀྱིལ་ར་འདི་ཨིན་ཟེར་ཞུ་ནི་སྦེ་ཨིན་ན། ད་ཨ་ནི་གོ་དང་དཀྱིལ་ར་འདི་ཡང་རྒྱལ་ཁབ་གཞན་གྱི་ལམ་ལུགས་སྲོལ་དང་ང་བཅས་ཀྱི་འབྲུག་པའི་གི་ཏེ་གྱོན་ཆས་གོ་དང་དཀྱིལ་ར་གི་ལམ་ལུགས་སྲོལ་འདི་མ་པ་ལས་ར་མ་འདྲཝ་སྦེ། ཏེ་ད་ཨ་ནི་འདི་ཏེ་ང་བཅས་ར་ཏེ་དུས་རབས་17པའི་ནང་ལུ་ཞབས་དྲུང་ངག་དབང་རྣམ་རྒྱལ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཕེབས་ཞིནམ་ལས་འབྲུག་རྒྱལ་ཁབ་ནང་ལུ་ཞབས་དྲུང་ངག་དབང་རྣམ་རྒྱལ་གྱིས་ཆོས་དང་སྲིད་ཟེར་གཉིས་བརྩམས་གནང་བའི་གི་སྐབས་ལུ་ཨ་ནི་སྒང་ལས་དེ་ལས་ང་བཅས་ཀྱི་འབྲུག་པའི་གི་གོ་གྱོན་ཐངས་དང་དཀྱིལ་ར་དཀྱི་ཐངས་འདི་ཚུ་ཡང་གི་ལམ་ལུགས་འདི་གི་སྲོལ་འདི་ཚུ་རིམ་པ་བཞིན་དུ་སྦེ་དེ་སྦེ་བཙུགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གི་སྦེ་ཏེ་དེ་སྦེ་གྱོན་ཏེ་གི་སྦེ་འབདཝ་ད་ལུ་དེ་ལས་ང་བཅས་ར་ཏེ་འབྲུག་རྒྱལ་ཁབ་འདི་འཛམ་བུ་གླིང་སྤྱི་ཚོགས་ནང་ལུ་སྤྱི་ལོ་1971ལུ་ཏེ་ང་བཅས་ར་མར་འཛམ་བུ་གླིང་སྤྱི་ཚོགས་ནང་ལུ་འཐུས་མི་གི་གྲངས་སུ་སྦེ་འཛུལཝ་ད་ལུ་ཨ་ནི་ནང་ལུ་མི་དབང་འབྲུག་རྗེ་གསུམ་པ་ཞིང་གཤེགས་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ཏེ་ཨ་ནི་ནང་ལུ་ང་བཅས་ར་གི་འབྲུག་རྒྱལ་ཁབ་ གི་སྒོ་དང་དཀྱི་ར་འདི་ཡང་ཏེ་མར་འཛམ་བུ་གླིང་ནང་ལུ་གསལ་བསྒྲགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་གསལ་བསྒྲགས་གནང་བའི་གི་ཉིནམ་ལས་འགོ་བཙུགས་ཏེ་གི་སྦེ་ད་ཧེ་མ་དང་ཕུ་ལས་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་གྱོན་ཐངས་ཀྱི་དང་ལམ་ལུགས་སྲོལ་འགྱུར་བ་ག་དེ་སྦེ་ར་ཡོད་དེ་འབད་རུང་ཡང་ཨ་ནི་འཛམ་བུ་གླིང་ལུ་གསལ་བསྒྲགས་འབད་ཚར་བའི་གི་ཤུལ་ལུ་ང་བཅས་ཀྱི་སྒོ་དང་དཀྱི་ར་འདི་ཏེ་ཨ་ནཱ་ལས་འགྱུར་བཅོས་མེདཔ་སྦེ་འབད་ཞིནམ་ལས་ཨ་ནི་གུ་ཆ་བཞག་དགོ། རྒྱལ་ཁབ་འདི་རང་དབང་རང་བཙན་ཨིན། རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་འདི་རྒྱལ་ཡོངས་གྱོན་ཆས་སྒོ་དང་དཀྱི་ར་འདི་ཨ་ནི་ཨིན་ཟེར་འཛམ་བུ་གླིང་ག་ནང་འཛམ་བུ་གླིང་ནང་ལུ་གསལ་བསྒྲགས་འབད་གནང་གནངམ་ཨིན། ཨ་ནཱ་ལས་འགོ་བཙུགས་ཏེ་གི་སྦེ་ང་བཅས་རའི་གི་འབྲུག་རྒྱལ་ཁབ་དྲག་ཞན་ཆེ་ཆུང་མེད་པའི་ག་ར་གིས་རྒྱལ་ཁབ་ཀྱི་ངོ་རྟགས་ཀྱི་གྲས་ལས་ངོ་རྟགས་རྩ་ཆེ་ཤོས་འདི་སྒོ་དང་དཀྱི་ར་ཨིན་ཟེར་ཞུ་དགོ་མི་གི་རྒྱུ་མཚན་འདི་འདི་ལུ་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་དང་ཅོག་ར་འཐདཔ་སྦེ་རྒྱལ་ཡོངས་གྱོན་ཆས་ཟེརཝ་ད་ལུ་ཏེ་ང་བཅས་ར་མི་མང་ཤོས་ཅིག་གིས་ར་རྒྱལ་ཡོངས་གྱོན་ཆས་ཟེརཝ་ད་ལུ་སྒོ་དང་དཀྱི་ར་ཨིནམ་འདྲས་ཟེར་དེ་སྦེ་ཐུགས་བཞེད་གནང་མས་པ་ལགས། རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་མི་ཅིག་དང་རྒྱལ་ཡོངས་གྱོན་ཆས་ཟེར་རྣམ་པ་གཉིས་སྦེ་གོ་དགོ་ཟེར་ཞུ་ནི་སྦེ་ཨིན་ལགས། ཧ་གོ་དགོ། རྒྱལ་ཡོངས་གྱོན་ཆས་ཟེར་མི་འདི་སྤྱིར་བཏང་ང་བཅས་ར་ད་རེས་ནངས་པ་ཡིག་ཚང་ནང་ལུ་འབད་རུང་ག་ཏེ་ར་འབད་དེ་འབད་རུང་སྒོ་དང་དཀྱི་ར་རང་འཇགས་ཨ་ནི་སྦེ་གྱོན་མི་འདི་ལུ་རྒྱལ་ཡོངས་གྱོན་ཆས་ཟེར་སླབ་ཨིན་ལགས། དེ་འབདཝ་ད་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་མི་འདི་འབྲུག་རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་སྒོ་དང་དཀྱི་ར་འདི་གུ་འདི་དང་གཅིག་ཁར་ལུ་ཕོ་མོ་རང་རང་སོ་སོ་གི་བཀབ་ནི་ཕོ་མོ་རང་རང་སོ་སོ་གི་རྭ་ཅོ་ཟེར་ཨ་ནི་ཡོད་པས་ལགས། ཨམ་སྲུ་གི་རྭ་ཅོ་ཕོ་རྒྱས་ཀྱི་བཀབ་ནི་ཟེར། ཨ་ནི་འདི་ཚུ་ཏེ་ཨིན་ཅི་མིན་ཅི་བཀབ་དགོཔ་ཨིན་ལགས། ཨ་ནི་འདི་གཅིག་ཁར་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེརཝ་ད་ལུ་འདི་ཚུ་ག་ར་ཚང་དགོ་ལགས། དཔེ་འབད་བ་ཅིན་སྒོ་གྱོན་སྒོ་གི་ལྟག་ལུ་གོ་ས་དང་འཁྲིལ་འཁྲིལ་བའི་གི་བཀབ་ནི་འདི་བཞེས། འདི་དང་བསྟུན་ཏེ་སྦེ་ང་བཅས་ར་གི་ཚོགས་ལྷམ་འདི་བཞེས་སྦེ་འབད་ཨ་ནི་བཟུམ་སྦེ་འབད་དེ་གི་སྦེ་སྒྲིག་མི་འདི་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་སླབ་ཨིན། ཨ་ནི་འདི་ལུ་ལགས། ཏེ་ཨ་ནི་དེ་ལས་བཀབ་ནི་འདི་ཚུ་ཡང་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་རྒྱལ་ཁབ་གཞན་གྱི་ལུགས་སྲོལ་ནང་ལུ་ག་དེ་སྦེ་ཨིན་དེ་འབད་རུང་ང་བཅས་འབྲུག་པའི་ལུགས་སྲོལ་ནང་ལུ་བཀབ་ནི་དེ་སྦེ་བཀབ་ནི་ཡོད་མི་གི་སྲོལ་འདི་ཡང་ག་དེ་སྦེ་སྨོ་ཟེར་བ་ཅིན་ང་བཅས་དུས་དང་ཕུ་ང་བཅས་ར་གི་ལམ་ལུགས་སྲོལ་འདི་བྱུང་བའི་གི་སྐབས་ལུ་ར་བཀབ་ནི་འདི་བཀབ་དགོ་ཟེར་མི་འདི་དང་པ་ར་ཡུལ་ཝཱ་ར་ཎ་སི་ལུ་སངས་རྒྱས་བཅོམ་ལྡན་འདས་ཀྱིས་བཀའ་དང་པ་བདེན་པ་བཞི་གི་ཆོས་ཀྱི་འཁོར་ལོ་བསྐོར་གནངམ་ད་ལུ་དགེ་སློང་དང་དགེ་སློང་མ་འདི་ཚུ་ག་ར་ལུ་ཏེ་ང་བཅས་ར་གི་ཆོས་སྟོན་པ་པོའི་གི་སངས་རྒྱས་དང་དེ་ལས་ཆོས་ལུ་དད་པ་ཏེ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་གུས་ཞབས་ཀྱི་དོན་ལུ་ཁྱེད་ཆ་ཁྱབ་ཀྱིས་བཀབ་ནི་འདི་བཀབ་སྨ་རེ་ཟེར་བཀབ་ནི་གནང་གནངམ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གི་སྦེ་ད་ལྟོ་དགེ་སློང་འདི་ཚུ་ན་བཟའ་བཀབ་ནི་དང་འབྲེལ་བ་མེད་པར་བཞུགས་ཏེ་ཡོད་མི་གི་རྒྱུ་མཚན་འདི་འདི་ཨིན་ལགས། དཔེ་ཨ་ནི་ཆོས་ལུ་ཨ་ནི་སྦེ་བྱུང་དོ་དང་ཆོས་ཀྱི་ལམ་སྲོལ་ནང་ལུ་ཨ་ནི་སྦེ་བྱུང་དོ་དང་ཅོག་ར་འཐདཔ་སྦེ་ང་བཅས་ར་གི་འབྲུག་པའི་གི་མི་འདི་ཚུ་དགེ་སློང་མེན་མི་གི་འཇིག་རྟེན་པ་འདི་ཚུ་ར་འབད་དེ་འབད་རུང་ཡང་སྔོན་གྱི་རྒྱལ་རབས་དུས་རབས་བརྒྱད་པའི་ནང་ལུ་གུ་རུ་རིན་པོ་ཆེ་འབྲུག་བུམ་ཐང་ལུ་བྱོནམ་ད་ལུ་ལགས། ཏེ་ཨ་ནི་སྒང་ལུ་ང་བཅས་ར་གི་མི་འདི་ཚུ་ག་ར་སེམས་ཅན་སྲོག་གཅོད་འབད་ནི་དང་ཨ་ནི་འདི་ཚུ་ལུ་འཚེར་བ་ག་ནི་ཡང་མེད་པར་ཤ་ཚ་དུམ་ཁྲག་ཚ་དུམ་ཨ་ནི་བཟུམ་སྦེ་ཐོན་པའི་གི་ཨ་ནི་བཟུམ་སྦེ་སྲོག་གཅོད་འབད་དེ་སྡོད་པའི་དུས་ལུ་ཏེ་གུ་རུ་རིན་པོ་ཆེ་འབྲུག་ལུ་བྱོན་སྦེ་འབད་ཞིནམ་ལས་དེ་ལས་གུ་རུ་རིན་པོ་ཆེ་གིས་ལྷ་སྲིན་གདུག་པ་ཅན་འདི་ཚུ་ག་ར་དམ་ལུ་བཏགས་ག་ར་འབད་ཞིནམ་ལས་དེ་ལས་ང་བཅས་ཀྱི་འབྲུག་པའི་མི་ཧེ་མ་གི་ཨ་ནི་དང་ཕུ་ཏེ་འབྲུག་པའི་མི་འདི་ཚུ་སེམས་ཅན་སྲོག་གཅོད་འབད་དེ་ཡོད་མི་འདི་ཚུ་ད་སེམས་ཅན་སྲོག་གཅོད་མ་འབད་ཟེར་འབད་ནི་མི་འོང་ཟེར་ཁོ་གིས་བཀའ་གནང་། ཁོ་གིས་བཀའ་གནང་ཞིནམ་ལས་ང་བཅས་ར་འབྲུག་པའི་མི་འདི་ཚུ་ག་ར་གིས་ད་གུ་རུ་རིན་པོ་ཆེ་གིས་བཀའ་གནང་དོ་བཟུམ་སྦེ་ང་བཅས་ཀྱིས་སེམས་ཅན་སྲོག་གཅོད་འདི་མ་པ་ལས་ར་མི་འབད་ཟེར་ང་བཅས་ར་འབྲུག་པའི་མི་འདི་ཚུ་གིས་ཁས་བླངས་ཕུལ་ཕུལཝ་ཨིན་ལགས། ཨ་ནི་ཁས་བླངས་ཕུལ་ཞིནམ་ལས་འགོ་བཙུགས་ཏེ་གིས་གུ་རུ་རིན་པོ་ཆེ་ལས་ང་བཅས་ར་གི་འབྲུག་པའི་མི་འདི་ཚུ་ལུ་དགེ་བསྙེན་གྱི་སྡོམ་པ་གནང་བའི་གི་ཁར་ལུ་དེ་ལས་སངས་རྒྱས་བཅོམ་ལྡན་འདས་ཤཱཀྱ་ཐུབ་པ་གིས་དགེ་སློང་འདི་ཚུ་ལུ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ན་བཟའ་བཀབ་ནི་དམརཔོ་བཀབ་སྟེ་དང་ཅོག་ར་འཐདཔ་སྦེ་ང་བཅས་ར་འཇིག་རྟེན་པ་འདི་ཚུ་ཡང་ཚོགས་བསགས་སྒྲིབ་སྦྱང་གི་དོན་ལུ་ལྷ་ཁང་དགོན་སྡེ་རང་གི་གོང་མ་འདི་ཚུ་དང་དེ་ལས་ཆོས་ཕྱོགས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ཏེ་གོ་དང་དཀྱི་ར་དང་གཅིག་ཁར་ལུ་ཏེ་བཀབ་ནི་འདི་ཡང་བཀབ་དགོ་པའི་བཀའ་གནང་ཞིནམ་ལས་དེ་ལས་སྔགས་པ་གི་ཆས་ལས་དཔེ་བླངས་ཏེ་གིས་སྦེ་ད་ལྟོ་བཀབ་ནི་དཀརཔོ་ཟེར་དེ་སྦེ་བཀབ་སྟེ་ཡོད་མི་འདི་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་དུས་རབས་བརྒྱད་པའི་ནང་ལུ་གནང་གནངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་བཟུམ་སྦེ་གི་དཔེ་ད་ཨ་ནི་དང་ཅོག་ར་འཐདཔ་སྦེ་ཨམ་སྲུ་འདི་ཚུ་གི་རྭ་ཅོ་འདི་ཡང་ཏེ་སངས་རྒྱས་བཅོམ་ལྡན་འདས་ཞལ་བཞུགས་པའི་གི་སྐབས་ལུ་དང་གུ་རུ་རིན་པོ་ཆེ་ཞལ་བཞུགས་པའི་གི་ཞབས་དྲུང་ངག་དབང་རྣམ་རྒྱལ་ཞལ་བཞུགས་པའི་གི་སྐབས་ལས་ར་ཨ་ནེ་མོ་གི་གཟན་ཟེར་ཡོད་པས་ལགས། ཨ་ནི་ཨ་ནེ་མོ་གི་གཟན་དམརཔོ་ལས་དཔེ་བླངས་ཏེ་གིས་སྦེ་ད་ལྟོ་ང་བཅས་ར་གི་ཨམ་སྲུ་གི་རྭ་ཅོ་ཟེར་ཡོད་མི་འདི་རྒྱུ་མཚན་འདི་ལུ་བརྟེན་ཏེ་ཨ་ནི་སྦེ་བྱུང་བྱུངམ་ཨིན་ཟེར་འདི་རིམ་པ་ཨ་ནི་སྦེ་བྱུང་བྱུངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་རྒྱལ་ཡོངས་ཀྱི་ངོ་རྟགས་འདི་ཚུ་གི་གྲས་ཁ་ལས་རང་གི་འབྲུག་གི་རྒྱལ་ཡོངས་ཀྱི་གྱོན་ཆས་འདི་ཨིན་ཟེརཝ་ད་ལུ་རྒྱལ་ཡོངས་གྱོན་ཆས་འདི་ནང་ལུ་ཨ་ནི་འདི་ཚུ་ངེས་པར་དུ་ཨིན་ཅི་མིན་ཅི་ཨ་ནི་འདི་ཚུ་ཏེ་ང་བཅས་ར་འབྲུག་པའི་མི་ག་ར་གིས་ལག་ལེན་གཅིག་མཚུངས་ཀྱི་ཐོག་ལས་འདི་ཚུ་ཏེ་ཉམས་མ་བཅུག་པར་བདག་འཛིན་འཐབ་ནི་འདི་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་མི་སེར་འདི་ཚུ་གི་འགན་ཁག་ངོ་མ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཨོ་རོ་འདི་འབྲུག་རྒྱལ་ཡོངས་ཀྱི་བྱ་ཨིནམ་ད་འདི་རྒྱལ་བྱ་གི་མཛེས་རྒྱན་ཡང་ཨིན། ཨོ་རོ་འདི་གིས་དཔལ་ལྡན་འབྲུག་པའི་ཆོས་སྐྱོང་སྲུང་མ་མགོན་པོ་བྱ་རོག་གདོང་ཅན་གྱི་བརྡ་མཚོན་སྟོནམ་ཨིན། ང་བཅས་ཀྱི་ཏེ་དྲིན་ཆེ་ཤོས་ཅིག་ཕྱག་འཚལ་ས་གི་རྟེན་ཅིག་རེ་བ་བསྐང་ས་གི་ཆོས་སྐྱོང་སྲུང་མ་ཅིག་ཏེ་ད་ལྟོ་ཚུན་ཚོད་བར་ན་ཨ་ནེམ་ཅིག་ལེགས་ཤོམ་འགྱོ་མི་འདི་ཡང་ཏེ་ད་རོགས་ཞབས་དྲུང་གི་རྣམ་རྒྱལ་མི་ཤུལ་ལས་ཏེ་ཨ་ནི་སྦེ་ཨིན། ཏེ་རོགས་བླམ་ཚུ་གིས་ཡང་བླམ་སྦོམ་ཚུ་དཔེར་ན་མཁྱེན་བརྩེ་རིན་པོ་ཆེ་བཟུམ་སྦེ་གིས་ཧེ་མ་འབྲི་གུང་མཁྱེན་བརྩེ་གསུངམ་མས་ལོ། ང་བཅས་བོད་གངས་ཅན་འདི་ནང་ལུ་ཏེ་ཕྱི་གླིང་གི་རྒྱལ་ཁབ་ཚུ་དེ་སྦེ་སླབ་ཨིན། དེ་འབདཝ་ད་ཡར་ཆོས་སྐྱོང་སྲུང་མ་ཚུ་ག་ར་ཉམས་སོ་ནུག། འབྲུག་རྒྱལ་ཁབ་ནང་ལུ་དཔལ་ལྡན་འབྲུག་པ་འདི་ནང་གི་འདི་ཏེ་མགོན་པོ་དང་ཏེ་ང་བཅས་དཔལ་ལྡན་ལྷ་མོ་ཨ་ནི་ཚུ་ཉམས་ར་མ་ཉམས་མས་ཟེར་ཏེ་ཁོ་ར་གི་མཐོང་སྣང་ལུ་སྦེ་རྫོང་ནང་ལུ་བྱོནམ་ད་དེ་སྦེ་གཟིགས་ཅི་ཟེར་མི་འདི་ཏེ་ང་གིས་གོ་ཡི། དེ་སྦེ་ཏེ་ཨ་ནི་སྦེ་འོང་སྟེ་དེ་སྦེ་ཨིན་ལགས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་རྣམ་ཐར་ནང་ལས་ཏེ་དུམ་གྲ་ཅིག་སོ་སོ་སྦེ་ཐོནམ་མས་ཟེར། ཏེ་འདི་ཐོན་མི་འདི་ཏེ་ག་ཅི་སྨོ་ཟེར་བ་ཅིན་ཏེ་འདི་པད་གླིང་གི་ནང་ལུ་ཡང་ཏེ་ང་གིས་གནམ་མེད་ས་མེད་ཁུངས་གསལ་འདི་མེད། པད་གླིང་གི་ནང་ལུ་བྱ་ཨོ་རོ་གི་དང་ཡང་ཨ་ནི་བྱ་རོག་གདོང་ཅན་འདི་གཉིས་ཆ་ར་ཡོད། ཏེ་ག་ཅི་ཨིན་དེ་ར་འབད་རུང་ར་གཉིས་ཆ་ར་བྱིན་རླབས་ཅན་གྱི་ཅིག་དང་ནུས་པ་ཆེ་ཏོག་ཏོ་ཅིག་ཨིན་ཟེར་ཨ་ནི་སྦེ་མི་འདི་གིས་ཏེ་དང་པ་ར་གོང་ས་འཇིགས་མེད་རྣམ་རྒྱལ་གྱི་དབུ་ཞྭ་གུ་བཞེས། ཏེ་དེ་ལས་ནཱ་ལས་ཕར་དམག་གནང་དམག་གནང་འབད་ཞིནམ་ལས་ཏེ་དམག་གནང་འབད་ཞིནམ་ལས་དང་པ་འདི་ང་བཅས་འབྲུག་རྒྱལ་ཁབ་ནང་ལུ་རྒྱལ་སོ་ནུག། གཉིས་པ་ཐད་ཁར་ལྷོདཔ་ད་འདི་ཏེ་དུམ་གྲ་ཅིག་ཁོང་ཨ་ཙི་ཅིག་མ་བདེཝ་སྦེ་ང་བཅས་ཕྱི་གླིངཔ་ཚུ་གནམ་མེད་ས་མེད་འོང་འབད་ཞིནམ་ང་བཅས་ཨ་ཙི་ཕམ་སོ་ནུག། ཏེ་གསུམ་པ་ཐད་ཁར་ལྷོདཔ་ད་ཕམ་སྟེ་ར་འབད་རུང་ར་གོང་ས་འཇིགས་མེད་རྣམ་རྒྱལ་ཡར་ཏེ་ཀྲོང་གསར་ལུ་བྱོན་འབད་ཞིནམ་ལས་དེ་ལས་ཨ་ནི་གིས་ཏེ་བྱ་རོག་གདོང་ཅན་དང་ཨ་ནི་ཚུ་གིས་སྦེ་འབད་ཞིནམ་དབུ་ཞྭ་དེ་སྦེ་བཞེས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་སྨོན་ལམ་དང་དེ་སྦེ་འབད་ཞིནམ་ལས་ད་རེས་ནངས་པ་སྐྱིད་ཏོང་ཏོ་དང་དབང་ཕྱུག་རྗེ་བཙུན་གྱི་ཏེ་བཏང་མི་འདི་ཁོང་ཨིན་ཟེར་མནོ་ཡི། ང་བཅས་ར་འབྲུག་རྒྱལ་ཁབ་ནང་ལུ་སྤྱིར་བཏང་ཤིང་རིགས་མ་འདྲཝ་ལེ་ཤ་ཡོད་པའི་ནང་ལས་ཙན་དན་ཤིང་འདི་སྔོན་གྱི་ལོ་རྒྱུས་དང་འབྲེལ་བའི་གཏམ་རྒྱུད་ཡ་མཚན་ཆེ་ཏོག་ཏོ་སྦེ་ཡོདཔ་ཨིན། ཏེ་འབྲུག་རྒྱལ་ཁབ་ནང་ལུ་ཡོད་པའི་ཙན་དན་ཤིང་ཚུ་འགོ་ཐོག་དང་པ་དུས་རབས་བརྒྱད་པའི་ནང་ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་པའི་སྐབས་ཕྱག་ཁའུ་སྦེ་བསྣམས་བྱོན་བྱོནམ་ཨིནམ་སྦེ་བཤདཔ་ཨིནམ་ད་འདི་བཟུམ་སྦེ་ཡ་མཚན་ཅན་གྱི་ཤིང་འདི་ནང་པའི་ཆོས་དང་འབྲེལ་བ་ཡོད་པའི་ལོ་རྒྱུས་ཚུ་སྔོན་གྱི་ཆགས་རབས་ཚུ་ནང་ཐོན་ནི་ཡོདཔ་ཨིན། རྒྱལ་རབས་ཅན་གྱི་ཤིང་ཆེན་ཙན་དན་འདི་སྤྱི་ལོ་1971གི་ལོ་ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ཀྱི་འཐུས་མི་སྦེ་འཛུལ་ཞུགས་འབད་དེ་རྒྱལ་ཡོངས་ཀྱི་ངོ་རྟགས་གྱོན་ཆས་དང་ཁ་སྐད་ཤིང་དང་སེམས་ཅན་ཚུ་ངོས་འཛིན་འབད་བའི་སྐབས་ཙན་དན་འདི་འབྲུག་རྒྱལ་ཡོངས་ཀྱི་ཤིང་སྦེ་ངོས་འཛིན་གནང་ནུག། ཏེ་ཙན་དན་ཤིང་གི་ལྷོདཔ་ད་འདི་ལྷོ་ཙན་དན་རྒྱལ་ཁབ་ནང་ཟེར་ཙན་དན་ལྗོངས་ཟེར་མི་འདི་ང་བཅས་འབྲུག་རྒྱལ་ཁབ་ཀྱི་མིང་འདི་ཧེ་མ་མེན་ནི་ལྷོ་མེན་ནི་ཡོད་ཟེར། དེ་ལས་རྒྱལ་ཁབ་ཙན་དན་གྱི་རྒྱལ་ཁབ་ཟེར། ཏེ་ཨ་ནཱ་ལུ་ཏེ་ང་བཅས་རྩ་ཁྲིམས་ཀྱི་ནང་ལུ་ཨ་ནཱ་ལུ་ང་གིས་འགྲེལ་བཤད་ནང་ལུ་བཙུགས་ཏེ་ཡོད། ང་བཅས་ཀྱི་རྒྱལ་ཁབ་དང་མཚན་འདི་གི་མཚན་བྱང་དང་ཨ་ནཱ་ལུ་ཏེ་ཁུངས་བཙུགས་ཏེ་འདུག། ཙན་དན་གྱི་འདི་འདི་ཨིན་མས་ཟེར་ཞུ་ཡི། མདའ་འདི་འབྲུག་གི་རྒྱལ་ཡོངས་རྩེདམོ་སྦེ་ཆ་བཞག་དགོ་པའི་རྒྱུ་མཚན་འདི་ཡང་སྤྱི་ལོ་1971ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ནང་ཚུད་པའི་སྐབས་ལུ་མདའ་འདི་རྒྱལ་ཡོངས་ཀྱི་ངོ་རྟགས་གྲངས་སུ་ལུ་ངོས་འཛིན་གནང་སྟེ་ཡོདཔ་མ་ཚད་འབྲུག་མི་དྲག་ཞན་ཆེ་ཆུང་མེདཔ་ཆ་མཉམ་གྱིས་མདའ་རྩེད་ལུ་སྤྲོ་བ་བསྐྱེད་དེ་འཕྲལ་འཕྲལ་སྦེ་ར་རྩེད་འགྲན་འདི་འགོ་འདྲེན་འཐབ་སྲོལ་ཡོདཔ་ཨིན། ཚེར་སྔོན་མེ་ཏོག་འདི་རྒྱལ་ཡོངས་ཀྱི་མེ་ཏོག་ཨིན། ཏེ་མེ་ཏོག་འདི་གི་ཚོས་གཞི་འདི་འཇའ་སྨུག་དང་དཀརཔོ་སྦེ་མཐོང་དོ་ཡོདཔ་ད་ས་གནས་འབད་བ་ཅིན་མཐོ་ཚད་མི་ཊར་3500དང་4500གི་བར་ན་སྐྱེཝ་ཨིན། ཏེ་མེ་ཏོག་འདི་སྤྱི་ལོ་1933ལུ་ཕྱི་མི་རྩི་ཤིང་མཁས་མཆོག་ཅིག་གིས་ངོས་འཛིན་འབད་བའི་ཤུལ་ལས་རྒྱལ་ཡོངས་ཀྱི་ངོ་རྟགས་གཞན་ཚུ་དང་མཉམ་སྤྱི་ལོ་1971ལོ་ལུ་རྒྱལ་ཡོངས་ཀྱི་མེ་ཏོག་སྦེ་ངོས་འཛིན་འབད་ཡོདཔ་ཨིན། འབྲོང་གྱིམ་རྩི་འདི་རྒྱལ་ཡོངས་ཀྱི་སེམས་ཅན་ཨིནམ་ད་སེམས་ཅན་འདི་ནུབ་བྱང་དང་ཤར་ནུབ་ཀྱི་ས་གནས་མཐོ་ཚད་མི་ཊར་4000གི་ནང་ལུ་རུ་ཚན་སྦེ་སྡོད་དོ་ཡོདཔ་ད་སེམས་ཅན་ཚུ་གི་གྲས་ལས་དཀོན་དྲགས་ཅན་གྱི་སེམས་ཅན་ཅིག་ཨིན། ཏེ་ལོ་རྒྱུས་དང་འཁྲིལ་བ་ཅིན་འབྲོང་གྱིམ་རྩི་འདི་ཡང་ནང་ཆོས་ཀྱི་གཏམ་རྒྱུད་དང་འབྲེལ་བ་ཡོདཔ་སྦེ་བཤདཔ་ཨིན་མས། ས་སྐྱོང་དབང་ཕྱུག་ཆེན་པོ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་གནམ་ལོ་ཆུ་འབྲུག་སྤྱི་ལོ་1952ལོ་ལུ་རྒྱལ་པོའི་གསེར་ཁྲིར་མངའ་གསོལ་ཞུ། སྤྱི་ལོ་1953ལས་བདེ་ཆེན་ཆོས་གླིང་ཕོ་བྲང་བཞེངས། ཐིམ་ཕུག་ལུ་རྒྱལ་ས་ལྟེ་བའི་ཕྱག་ལཱ་ཚུ་འགོ་བཙུགས་པའི་དུས་སྐབས་སུ་རྒྱལ་དྲུང་འཕྲིན་ལས་རྡོ་རྗེ་གིས་ཡར་སྟོད་ལས་རྒྱ་ནག་གི་རྒྱལ་ཁབ། སྨད་ལས་རྒྱ་གར་གྱི་རྒྱལ་ཁབ། རྒྱལ་ཁབ་གཞན་དང་གཞན་ག་ར་ལུ་རྒྱལ་ཁབ་རང་རང་སོ་སོའི་རྒྱལ་གླུ་འདུག། ཏེ་ང་བཅས་འབྲུག་ལུ་ཡང་སྡེ་སྲིད་ཁྲི་རབས་ལེ་ཤ་བྱོན་རུང་རྒྱལ་པོའི་བརྟན་བཞུགས་མིན་འདུག་ཟེར་བའི་གྲོས་འཆར་ཚུ་ ཡང་ལས་ཡང་དུ་གནང་ཡོདཔ་ལས་མཐའ་མ་ཐུགས་ཐག་བཅད་གནང་སྟེ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་ལུ་ཞུཝ་ད་འདི་རྒྱལ་ཁབ་ལུ་དགོཔ་ངེས་བརྟན་ཨིནམ་ལས་ཚིག་འདི་ཕལ་སྐད་སྦེ་མི་སེར་མི་ནགཔ་ཀུན་གྱིས་ཧ་གོ་ཚུགསཔ་སྦེ་བརྩམ་དགོ་པའི་གི་བཀའ་གནང་ནུག། ཏེ་དེ་སྒང་ཤེས་བྱའི་གནས་ཀུན་ལུ་མཁས་དང་གྲུབ་པའི་སློབ་དཔོན་སྒྲ་སློབ་ཐུབ་བསྟན་ནོར་བུ་མཆོག་ཡོངས་གྲགས་ལུ་སྒྲ་སློབ་རྣམ་རྒྱལ་ཟེར་ཡང་ཞུཝ་ཨིན་མས། སྒྲ་སློབ་མཆོག་ལུ་རྒྱལ་པོའི་བརྟན་བཞུགས་ཀྱི་རྩ་ཚིག་གསར་རྩོམ་མཛད་དགོ་པའི་བསྐུལ་མ་ལྷོདཔ་དང་འབྲེལ་དང་པ་ཚིག་རྐང་12ཀྱི་སྒོ་ལས་བརྟན་བཞུགས་གསར་རྩོམ་མཛད་གནང་ཡོདཔ་ད་ཤུལ་ལས་ལེགས་བཅོས་མཛད་ཡོདཔ་ཨིན་མས། ཤུལ་ལས་འབད་ཚེ་ལས་ཏེ་བཅོ་ཁ་རྐྱབ་ཅི་རྐྱབ་ཅི་རྐྱབ་ཅི་འབྲུག་གི་གསུམ་པ་འདི་དེ་སྦེ་ད་ཅི་ཞུ་དོ་བཟུམ་ཨིན། ཞུན་དག་ལས་ཞུན་དག་ཞུན་དག་ལས་ཞུན་དག་མཛད་མི་ཅིག། ཞུན་དག་མཛད་མི་འདི་ཡང་ཧེ་མི་ཅིག་དང་སེམས་དང་ཧེ་མི་ཅིག་དང་སྤྱན་ལུ་དེ་ཡང་སྦེ་རྐྱངམ་ཅིག་མེན། སྤྱན་ལུ་གཟིགས་མི་འདི་ཡང་རྒྱ་ཆེ་ཅིག་ཅིག། ལྷག་པར་དུ་ཁོང་འདི་གནམ་མེད་ས་མེད་སྦོམ་ཅིག་ཨིན། ཁོ་ར་རུ་འབྲུག་གི་གསུམ་པ་གི་གཞན་ག་ཅི་མཛད་ད་པ་སྒྲ་དག་སྤུས་དག་ཅིག་ཡོད། ཏེ་འདི་ཡང་ཏེ་དྲང་སྟེ་ཞུ་དགོ་པས། འདི་ཡང་ཐུང་ཀུ་བཟོ་གནང་མི་འདི་ང་བཅས་ཨ་ནི་རྒྱལ་ཡོངས་བརྟན་བཞུགས་ཐུང་ཀུ་བཟོ་མི་འདི་གནམ་ལོ་71ལུ་དྲག་ཤོས་ཤིང་ཁ་བ་བླ་མ་ནང་ལུ་ཏེ་70ནང་ལུ་ཨ་ནི་ཨ་ཙི་ཐུང་ཀུ་བཟོ་འབད་ཞིནམ་ལས་ག་ཅི་སྨོ་ཟེར་ཅིག་མགྱོནམ་ཚུ་ག་ར་མར་ས་ལམ་རྐྱབ་སྡོདཔ་ད་ཏེ་ག་ཅི་ག་ཨ་ནི་རིམ་དང་འདི་རྩ་ལས་མི་བཏུབ་པས་ཟེར་ཞིང་ཕེབས་ཡར་གསེར་ཁྲི་རྩ་བ་གི་ལས་གཟིགས་ཞུ། ང་འདི་སྒང་གསོལ་དཔོན་སྦེ་ཨིན། ཏེ་འདི་ནང་ཏེ་དེ་ལས་འབད་ཚརཝ་ཅིག་ཤིང་ཁ་ལམ་ཤོག་ཟེར་གསུངས་འབད་ཞིནམ་ལས་ཏེ་ཨ་ནཱ་ལུ་ཐུང་ཀུ་བཟོ་དགོ་པས་ཟེར། ཨ་ནི་བཟོ་ཚར་ཞིནམ་ལས་ཕྲང་སྟེ་སླབ་པའི་འདི་ཡིག་ཆ་ག་ཏེ་མིན་འདུག་ལགས། ཏེ་དེ་ལས་དྲག་ཤོས་ཤིང་ཁ་ལམ་ཁོ་ར་གིས་ཕྱག་རྟགས་གནང་འབད་ཞིནམ་ལས་ཏེ་ང་འདི་རྩ་ཁྲིམས་བཞེངས་མི་སྒང་ལུ་བལྟ་ཡི་ལགས། ཏེ་བལྟ་འབདཝ་ད་ཏེ་ག་ཅི་སྨོ་ཟེར་བ་ཅིན་ཏེ་ང་གིས་བཟོ་ཚུགས་པ་ཅིན་ཏེ་ང་གིས་བཟོཝ་རྩ་ལས་མེན་མས། རྒྱལ་ཁབ་ནང་ལུ་བཟོཝ་མས། གཉིས་པ་ཏེ་ཧེ་ཧེབ་ད་ཧེབ་ང་གིས་བཟོ་མི་འདི་རོགས་ཀྱིས་སྐྱོན་བཏང་མི་ཅིག་ཐོན་འོང་ལགས། མཁས་པ་གིས་བལྟ་བ་ཅིན་དུས་ཚོད་དང་འཁྲིལ་ཏེ་མཁས་པ་ཨིན། ཏེ་ཁུངས་ཀྱིས་བལྟ་བ་ཅིན་ཏེ་རོགས་ཧེ་མ་གི་འདི་ཁུངས་ཐུབ་ཅིག་ཨིན། ཏེ་འདི་ཤུལ་ལས་འབདཝ་ད་མར་བསྟན་སྲུང་གི་ནང་ལུ་མར་ལུང་བསྟན་ཕུག་ནང་ལུ་རྡོ་རིང་རེ་འདི་མར་བ་ཛ་ཝ་ལ་གི་ཚིག་བཙུགས་ནི་གི་དོན་དག་ལས་ཕྱག་རྟགས་ཡོད་འབད་ཞིནམ་ཕྱག་རྟགས་འདི་མེན་མས་ཤིང་ད་ཤིང་ཁ་ལམ་ཨིནམ་བཟུམ་ཅིག་ཨ་ནི་འདི་མར་ལས་ཐོབ་ཅི་ལགས། ཨ་ནི་ཚིག་འདི་ང་བཅས་ནཱ་བཙུགས་ཏེ་ཡོད། ལོག་ཚར་གཅིག་ཞུ་དགོ་པས། ཏེ་ཧེ་མ་འདི་བརྟན་བཞུགས་ཀྱི་ཐད་ཁར་ཡོདཔ་ད་འདི་བརྩམ་མི་འདི་ལེ་ཤ་ཅིག་ར་འདུག། འདི་ང་གིས་གནམ་མེད་ས་མེད་ཁུངས་བཀལ་མི་ཚུགས། དེ་འབདཝ་ལས་ཤུལ་འདི་བཅོ་ཁ་འདི་ཤུལ་མ་གི་བཅོ་ཁ་གནང་འབད་ཞིནམ་ལས་དྲག་ཤོས་ཤིང་ཁ་ལམ་བཀའ་གནང་། ཏེ་ཨ་ནི་འབད་ཞིནམ་ལས་མར་ཏེ་བསྟན་སྲུང་དམག་མི་ལུ་གནང་འབད་ཞིནམ་ལས་བ་ཛ་ཝ་ལ་གིས་ཁོང་ར་གི་ཡིག་ཆ་གི་ནང་དྲངས་སུ་ཡི་གུ་ཐོན་འབད་ཞིནམ་ལས་རྩ་ཁྲིམས་ཆེན་མོའི་ནང་གི་ཏེ་ཟིན་བྲིས་ཀྱི་གྲབས་མ་ཇི་ཇི་ཨ་ནི་རྒྱལ་པོའི་བརྟན་བཞུགས་ཀྱི་ཚིག་བཙུགས་མི་འདི་འདི་ཨིན། ག་ཅི་སྨོ་ཟེར་བ་ཅིན་རྡོ་རྗེ་ལྟ་བུའི་སྐུ་སྦེ་བཞག་ནི་འབད་ཞིནམ་ལས་མཁས་པ་གིས་ཚུ་ག་ཡར་འབད་མར་འབད་མ་འབད་ནི་གི་དོན་དག་ལས་ཏེ་རྡོ་རིང་རེ་བཙུགས་མི་འདི་འདི་ཨིན་ཞུ་ནི་ཨིན། རྒྱལ་ཡོངས་དུས་ཆེན་འདི་སྤྱི་ཟླ་12པའི་སྤྱི་ཚེས་17ལུ་བརྩི་སྲུང་ཞུཝ་ཨིནམ་ད་དུས་ཆེན་འདི་གོང་ས་ཨོ་རྒྱན་དབང་ཕྱུག་མཆོག་སྤྱི་ལོ་1907 སྤྱི་ཟླ་12པའི་སྤྱི་ཚེས་17ལུ་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་སྦེ་རྒྱལ་བརྒྱུད་འཛིན་པའི་རྒྱལཔོ་དང་པ་ཁྲི་མངའ་གསོལ་མཛད་པའི་དུས་སྟོན་རྗེས་དྲན་འབདཝ་ཨིན། ཏེ་གོང་ས་ཨོ་རྒྱན་དབང་ཕྱུག་མཆོག་ཀྲོང་གསར་དཔོན་སློབ་མཛད་པའི་སྐབས་འབྲུག་མི་སྤྱི་མཐུན་གྱི་སྒོ་ལས་བརྒྱུད་འཛིན་གྱི་རྒྱལཔོ་དང་པ་སྦེ་གསེར་ཁྲི་མངའ་གསོལ་འབད་འབདཝ་ཨིནམ་ལས་བརྟེན་ཉིནམ་འདི་ལོ་ལྟར་བཞིན་བརྩི་སྲུང་འབད་དོ་ཡོདཔ་ཨིན། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཏེ་དུས་ཆེན་ཚུ་ག་ར་ཁོ་ར་གསུངས་ནུག། དུས་ཆེན་གསུངས་མི་འདི་ག་དེ་སྨོ་ཟེར་བ་ཅིན་ཏེ་ཀུན་དགའ་བོ་གིས་ཏེ་སངས་རྒྱས་མྱ་ངན་འདས་ནི་ཟེརཝ་ད་ཏེ་པུས་མོ་རྩ་བར་བཙུགས། པུས་མོ་ས་ལ་བཙུགས། ལགཔ་ཐལ་མོ་སྦྱར་འབད་འབད་ཞིནམ་ལས་ཏེ་དེ་ལས་ཆོས་ཀྱི་དོན་དག་ལས་ཏེ་རྗེས་དྲན་གྱི་དོན་དག་ག་དེ་སྨོ་ཟེར་བ་ཅིན་གནས་ཆེན་བཞི་ནང་ལུ་འགྱོ་ཟེར། དུས་ཆེན་ན་ནིམ་ཅིག་ཁར་ལུ་ཏེ་གནམ་གང་ལུ་ཨ་ནི་ཚུ་ག་ར་ལུ་ཨ་ནི་སྦེ་བརྩི་ཟེར་མི་འདི་ཏེ་དེ་སྦེ་བརྩི་དོ་ནུག། ཆོས་ཀྱི་ལུགས་སྲོལ་ནང་ཡང་དེ་སྦེ་ཨིན། ང་བཅས་ཕྱི་ཁ་ལས་ཉ་ཉའོ་ཀི་ཀོ་ཉོ་ཉོ་ཚོང་ཚོང་རྩ་ལས་ར་མེན་ཟེར་ཨིན་ཟེར་དེ་སྦེ། ཏེ་ཆོས་ཀྱི་ནང་ལས་དེ་སྦེ་ཡོད་ཟེར། ཏེ་གཉིས་པ་འདི་ང་བཅས་རྒྱལ་ཁབ་འདི་འཛམ་ཏེ་རྒྱལ་ཁབ་ནང་ལུ་འདི་ཏེ་ཧེ་མ་འདི་མིན་འདུག། ད་ཕྲང་སྟེ་ཞུ་གེ། ཏེ་ཧེ་མ་འདི་མིན་འདུག། ཏེ་དེ་འབདཝ་ད་ང་གིས་དཔྱེ་རེ་ངོ་མ་སྦེ་ར་བཏང་མི་ཚུགས་པས། ཏེ་ང་བཀྲ་ཤིས་སྒང་ལུ་ཡོདཔ་ད་64་3ཚུན་ཚོད་ཏེ་ང་ཡོདཔ་ད་ང་ཨ་ནཱ་ལུ་འདི་སྒང་རྒྱལ་ཡོངས་དུས་ཆེན་མིན་འདུག། 65 64 65ལས་ 65 66དང་ཨ་ནི་མར་ནང་ལས་དེ་ལས་རྒྱལ་ཡོངས་དུས་ཆེན་འདི་བརྩི་ནི་གི་འདི་འགོ་བཙུགས་གནང་ནུག། ཏེ་ག་དེ་སྦེ་བརྩིཝ་སྨོ་ཟེར་འདི་སྒང་རྒྱལ་དར་ཅིག་འཕྱར་དགོ་པས་ལགས། ཏེ་རྒྱལ་དར་ཅིག་འཕྱར་གསོལ་ཇ་རེ་འདུག་ཟེར་འདུག་ཡི། གསོལ་ཇ་རེ་འཐུང་འབད་ཞིནམ་ལས་ཏེ་ཧ་ལམ་ཅིག་ཨིས་ཀུལ་དང་ཨ་ནི་སྦེ་འདུག། ཏེ་འདི་ཡང་ང་གིས་མེན། ཏེ་འདི་ཨ་ནི་ཀུན་གསལ་ནང་ལུ་ཡོད་ཟེར་ཞུ་ནི་སྦེ་ཧེ་མ་བཀྲ་ཤིས་སྒང་ནང་གི་ལེགས་སྦྱར་ནང་ལུ་ཡོད། ཏེ་རྩ་བ་གུ་འབད་ར་སྦོམ་སྦེ་ར་འབད་དགོ་པའི་འདི་གནམ་ལོ་སྤྱི་ལོ་1971ལུ་ལུ་འདི་ང་ཡང་ཡོད་འདི་ང་ལགས། ད་དེ་རྒྱལ་ཡོངས་དུས་ཆེན་འདི་ད་ལྟོ་བརྩི་དོ། དེ་འབདཝ་ད་ཏེ་སྦོམ་སྦེ་རྩིག་དགོ་མི་གི་འདི་ཨོ་ད་རྟེན་འབྲེལ་གྱི་ཨིན་མས་མས་ལགས། ཏེ་ཕ་མ་གི་སྨོན་ལམ་ཕ་བཟང་གི་སྨོན་ལམ་དང་ཏེ་ད་རུང་ཏེ་ཨ་ནི་གི་ཏེ་ཨིན་མས། ཏེ་ཅི་ཏེ་འབྲུག་རྒྱལ་ཞབས་སོ་གསུམ་པ་གིས་ཏེ་དེ་ལས་གནམ་མེད་ས་མེད་ཡང་ཏེ་ཐུགས་བཞེད་སྦོམ་གནང་སྦེ་ཞིནམ་ལས་ཏེ་མར་རྒྱལ་དབང་བདེ་ཆེན་ལུ་ཏེ་དེ་ལས་ཏེ་ང་བཅས་འབྲུག་རྒྱལ་བཞི་པ་འདི་འདི་ནང་སྲས་སྦེ་ཞུ་ཡི། ཏེ་འདི་ནང་ཀྲོང་གསར་འབད་ནི་མ་ཚད་ཏེ་སྲས་སྦེ་དེ་འབད་རུང་དེ་གི་ཏེ་མགྱོནམ་རྩ་བོ་འདི་སྐུ་མགྲོན་རྩ་བོ་འདི་ཁོ་གདན་འདྲེན་ཁོ་ཞུ། ཏེ་དེ་ལས་དབང་ཆེན་ཏི་སོ་ནང་ཁོ་ལུ་ཕུལ། ཏེ་དེ་ལས་རྒྱ་ཤོད་སིང་ཧ་ལ་མི་ད་ལྟོ་ཚུན་ཚོད་རྒྱལ་དབང་བདེ་ཆེན་སྦོམ་སྦེ་རྩིག་ཁུངས་མ་བྱུང་། ཏེ་ད་རེས་ལས་འབད་ཞིནམ་ལས་རྩིག་ཁུངས་བྱུང་མི་དེ་ཡང་ཏེ་ཡར་ཁྲི་ཐོག་ཁ་ལུ་མི་དབང་འབྲུག་རྒྱལ་བཞི་པ་བཞུགས། ཏེ་མི་སེར་ཡོངས་ཀྱི་དོན་དག་ལས་སྦེ་ཐུགས་སྨོན་དང་དེ་ཚུ་བཏབ་ནི་གི་དོན་དག་ལས་ཏེ་རྒྱལ་དབང་བདེ་ཆེན་འདི་ཕྲང་སྟེ་ཞུ་བའི་འབྲུག་སྤྱི་ལོ་1917གྱི་ལོ་ལུ་གོང་ས་དབང་ཆེན་ཁྲི་ཐོག་ཁར་དང་པ་བྱོན་མི་ཁ་གི་དུས་ཆེན་ཅིག་ཨིན་མས་ལགས། གཉིས་པ་གི་ཐད་ཁར་ལྷོདཔ་ད་འདི་མཛད་ས་འདི་གཞན་ཁར་ག་ཏེ་མེན་པས། འདི་སྤུ་ན་ཁ་བདེ་ཆེན་ཕོ་མ་སྤུ་ན་ཁ་ལུ་ཏེ་ཕར་ཏེ་མར་མགོན་ཁང་ནང་ལུ་སྦེ་ཨིན་མས་ལགས། གསུམ་པ་འདི་ཞལ་གྲངས་མང་སུ་ཅིག་ར་བཞུགས་སྦེ་ཞིནམ་ལས་ཏེ་དེ་ལས་མགྱོནམ་ཚུ་ག་ར་ཨ་ཕི་ནང་ལུ་འདུས་བཞུགས་སྦེ་ཏེ་དེ་ལས་ཐུགས་སྨོན་དང་འབད་ཚུ་གནང་ནུག་ཟེར་ཞུ་ནི་སྦེ་ཨིན། ཏེ་གནང་སྦེ་ཞིནམ་ལས་ཏེ་འབྲུག་ཨ་ནི་བཟུམ་འབད་མི་འདི་གིས་ཏེ་འབྲུག་རྒྱལ་བཞི་པ་གིས་ཡང་ཏེ་ཡང་མགྱོནམ་སྐུ་མགྲོན་འདི་ཁོ་ར་ནང་ཨ་ཞེ་ཚུ་ཚུ་ཡང་བྱོན། རྒྱ་གར་གྱི་སྐུ་ཚབ་འདི་ཡང་བྱོན་འབོ་སྦེ་ཞིནམ་ལས་དེ་ཚུ་ག་ར་སྦོམ་སྦེ་མར་ལྕང་གླིང་ནང་ལྕང་གླིང་མའི་ཐང་ལས་འགོ་བཙུགས་ཅི་ཞུ་ནི་སྦེ། དེ་འབདཝ་ད་གནམ་ལོ་76ལུ་གནམ་ལོ་76ལུ་ཏེ་ང་བཅས་གསུམ་ལུ་བཀའ་གནང་ཡི། དྲག་ཤོས་དབང་ཆེན་ཤར་མི་ཁོ་ར། དྲག་ཤོས་བླམ་གསང་སྔགས་ཀྱིས་གཉིས། ང་གིས་གསུམ། ཏེ་ང་བཅས་གསུམ་གྱིས་འབད་ཞིནམ་ལས་ཕར་རྒྱལ་དབང་བདེ་ཆེན་འདི་བཀྲ་ཤིས་གཡང་རྩེ་ལུ་བཙུགས་ནི་ཨིན་ཟེར། ཏེ་བཀྲ་ཤིས་གཡང་རྩེ་ལུ་བཙུགས་འབདཝ་ད་ཏེ་མར་ཡང་ཚར་ཟམ་ཟེར་སླབ་པའི་ཧེ་མ་ཨ་ནི་སྤང་ར་རྐྱངམ་ཅིག་ཁྱིམ་ཡང་མེད། གཡུས་ཁར་ཁྱིམ་ཡང་མེད། ཨ་ནཱ་ལུ་ཏེ་དེ་ལས་ཏེ་འབྲུག་གི་གུར་ཕུབ། དང་པ་ར་ཏེ་འབྲུག་རིས་ཅན་གྱི་གུར་ཕུབ། ཏེ་དེ་ལས་རུ་དར་ནང་ཁོ་བཏགས། ཏེ་དེ་ལས་ཏེ་དེ་ལས་དེ་སྒང་གསུངས་ཡི། ཨ་ནི་གི་རྒྱལ་དབང་བདེ་ཆེན་གྱི་སྐབས་ལུ་འདི་དང་པ་ར་ང་བཅས་འབྲུག་པའི་ལུགས་སྲོལ་ངོ་མ་སྦེ་འབད་དགོ་ཟེར། ད་དང་གོ་ཧེ་མ་དྲོ་པ་ལས་དེ་ལས་ཐིབ་ཞབས་ལུ་ཞལ་ཐུག། དེ་ལས་གསོལ་ཇ། ཏེ་ཞལ་རྩམ། གསོལ་ཇ་འབྲས་སིལ། ཏེ་དེ་ལས་གསོལ་ཛར་ཟེར་དེ་སྦེ་བཞེས་ནི་འདི་ཡང་འབྲུག་པའི་ལུགས་སྲོལ་ཉག་གཅིག་མ་གཏོགས་གཞན་མ་བཙུགས་ཟེར་བཀའ་གནང་ཡི། དོན་ཚན་གཉིས་པ་རྩེདམོ་རྩེ་མི་ཚུ་ག་ར་འབྲུག་པའི་ཉག་གཅིག་གི་རྩེདམོ་བཙུགས་ཟེར་གསུངས་ཡི། ཨ་ནི་མཛད་པའི་གི་ཏེ་དྲང་ནི་སླབ་པའི་འདི་ང་བཅས་ང་ར་ཡང་རྩེདམོ་རྩེ་མི་ཅིག་མེན། ཏེ་ངེའི་ཆ་རོགས་གཉིས་ཆ་ར་རྩ་ནམ་ས་མེད་མཁས་མི་ཅིག་མེན་པས། ཏེ་ང་བཅས་ཕར་འདྲི་ཚུར་འབད་འབད་ཞིནམ་ལས་ཏེ་དེ་ལས་ཏེ་ཨ་ནི་ང་བཅས་ནཱ་ཨ་ནི་ཏེ་འཇིགས་དུམ་ལུ་སྡེར་ཁ་ནཱ་ཨ་ནི་མདའ་རྐྱབ་སྟེ་མདའ་རྐྱབ་མི་འདི་ཧེ་མ་ར་ཡོད། སྡེར་ཁ་ཡང་ཡོད། ཏེ་སྡེར་སྒོར་ཡང་ཡོད། ཏེ་དེ་ལས་ཨ་ནི་འཇིགས་དུམ་ལུ་ཏེ་དེ་ལས་ཨ་ནི་རྐང་གཉིསམ་ལུ་ཁུ་རུ། ད་ཐ་ན་པ་ཅིག་ཁུ་རུ་འདི་ག་མི་རྐྱབ་པས། ཏེ་ཨ་ནི་ཚུ་ག་ར་རོགས་འབྲུག་རྒྱལ་བཞི་པ་གིས་འབད་ཞིནམ་ལས་ཁོ་ར་གི་ཐུགས་འདུན་འདི་སྔར་གྱི་ལུགས་སྲོལ་འདི་འདི་ག་བསྐྱེད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་སྔར་སྲོལ་བཟང་པོ་དེ་སྦེ་འདི་སྦེ་བཙུགས་ཡི། ཏེ་དེ་ལས་འབདན་ཏེ་གསོལ་ཇ་འབྲས་སིལ་འདི་ཚུ་སྦེ་དེ་ལས་མར་ཆང་ནང་ཁོ་གཏོར། ཏེ་དེ་ལས་ང་བཅས་ལུགས་སྲོལ་ངོ་མ་འདི་ཕི་ནང་ལུ་བཙུགས་ཅི་ཟེར་ཞུ་ནི་སྦེ། ཕི་ནང་ལུ་བཙུགས་ཚར་ཞིནམ་ལས་དེ་ལས་རྫོང་ཁག་སོ་སོ་དེ་ལས་ཀྱི་དམག་མི་ཚུ་བཙུགས། བ་ཛ་ཝ་ལ་ཚུ་ང་བཅས་རྒྱལ་ཁབ་ཀྱི་ང་བཅས་ཏེ་གནམ་མེད་ས་མེད་ཨ་ནི་སྦེ་ཅིག་ར་ཏེ་སྤྲོ་བ་གི་ཐོག་ཁ་ལས་འབད་ནི་འདི་ཏེ་འདི་སྒང་ལུ་ཏེ་དྲང་ནི་སླབ་པའི་ག་ར་རྒྱ་གར་ར་ཨིནམ་འདྲས་ཟེར་ང་བཅས་དེ་སྦེ་མནོ་ཡི། རྒྱ་གར་དང་ཕྱི་གླིངཔ་ར་མནོ་ཡི་ཟེར་མནོ་ཡི། དེ་སྦེ་མེན་པས། ང་བཅས་འབྲུག་པའི་ནང་ལུ་ཏེ་སེར་ཤི་ཏེ་འབྲུག་རྒྱལ་བཞི་པ་ཡང་ཏེ་ན་བཟའ་ཡང་ལེགས་ཤོམ་སྦེ་བཞེས་དགོ། ང་བཅས་ཡང་སེར་ཤི་ར་གྱོན་དགོ། ཏེ་པ་ཏ་དང་ས་སོ་བཏགས་འབད་ཞིནམ་ལས་ཏེ་དེ་ལས་འདི་ཚེ་གི་ཚེ་ཏེ་ག་ར་ཏེ་ཨ་ནི་སྦེ་ཏེ་མི་སེར་ནང་ཁོ་ཡང་ཏེ་ཁོང་ར་གི་རྒྱལཔོ་འདི་ཧེ་མ་ཡང་གསུང་ཡང་མ་ཐོས། མཇལ་ཡང་མ་མཇལ་མི་ཚུ་ཞལ་ཏ་དཀྱིལ་འཁོར་ནང་ཁོ་མཇལ། ལོ་གསུམ་གྱི་རྐྱེན་ངན་ཚུ་བཟློག། དེ་ལས་གསུང་ཐོས། གསུང་གི་བྱིན་རླབས་ཞུགས། དེ་ལས་ཏེ་ཞབས་ཀྱི་ཕྱག་ལས་ཏེ་ཆང་མ་འཐུང་མི་ཚུ་ཡང་ཏེ་དེ་ལས་སྦེ་བདུད་རྩི་ཞུགས་འབད་ཞིནམ་ལས་ཏེ་བདུད་རྩི་གི་བྱིན་རླབས་འདི་ཡང་ཞུགས་འབད་ཞིནམ་ལས་རྐྱེན་ངན་བར་ཆད་མ་འབྱུང་ནི་གི་དོན་དག་ལས་དགའ་བ་དང་སྐྱིད་པ་སྦེ་འབྱུང་ནི་གི་དོན་དག་ལས་ལམ་ལུགས་ཚུ་ག་ར་ཨ་ནི་རྒྱལ་དབང་བདེ་ཆེན་གྱི་ནང་ལས་འགོ་བཙུགས་ཅི། འདི་ཁག་ཆེ། འགོ་བཙུགསཔ་ད་འདི་ཧེ་མ་ལས་བཙུགས་ནུག། ངོ་མ་འདི་71ལས་འགོ་བཙུགས་ཅི། ཏེ་ཤུལ་ལས་ཐད་ཁར་ལྷོདཔ་ད་འདི་དར་ཁྱབ་འདི་ཏེ་དེ་ལས་རྫོང་ཁག་སོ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 ་སྦེ་འབད་ཞིནམ་ལས་དེ་ལས་འབྲུགཔ་ཚུ་ག་ར་རང་རང་ཨིན་མས་མས་ཟེར་མི་འདི་ང་བཅས་ག་ར་ཏེ་ བཙན་ཤུགས་ཅིག་བསྐྱེད་ནི་གི་ཅིག་ཐོན། དེ་ཧེ་མ་དུམ་གྲ་ཅིག་དྲང་སླབ་ཨིན། གནའ་དུང་གནའ་གི་རྒྱལ་ཁབ་ཟེར། ང་བཅས་ག་ནི་ཡང་མ་ཤེས་མི་མི་ཟེར། ཚེར་མ་ནང་གི་མི། རོགས་འབྲུག་རྒྱལ་བཞི་པ་གིས་ཚེར་མ་ནང་གི་མི་ཟེར་ཡང་མ་གསུངས། ང་བཅས་ག་ར་ད་ལྟོ་ཚུན་ཚོད་ཀྱི་བར་ན་འབྲུགཔ་ཨིན་ཟེར། ཏེ་ང་བཅས་ངལ་རངས་རོགས་ཀྱི་གདོང་ཁ་ལུ་ཏེ་ལྷ་པ་ལྷ་པ་ཡར་ཚུར་བཀལ་འབད་ཞིནམ་ལས་འབད་མི་མཛུབ་མོ་བཀལ་འབད་མི་མཛུབ་མོ་ལྷ་པ་གུ་བཀལ་འབད་མི་འདི་འབྲུག་རྒྱལ་བཞི་པ་གིས་བཙུགས་བཙུགསཔ་ཨིན། ཏེ་འདི་མིག་མཐོང་གི་འདི་རྒྱལ་དབང་འདི་ཆེན་གྱིས་བཙུགས་ཅི་ཟེར་ཞུ་ནི་སྦེ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་རྐང་འཁྲི་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་1་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་ལུས་རྩལ་ཚོགས་པ་གིས་གསལ་བསྒྲགས་འབད་མི་ནང་ང་བཅས་ར་སྤྱི་ནོར་དམ་པ་དཔལ་མི་དབང་མངའ་བདག་རིན་པོ་ཆེ་མཆོག་གི་གསེར་ཁྲི་མངའ་གསོལ་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་སྤྱི་ཟླ་11པའི་སྤྱི་ཚེས་1ལུ་བང་རྒྱུག་གི་འགྲན་བསྡུར་ལས་རིམ་འགོ་འདྲེན་འཐབ་ནི་ཟེར་མས། དེ་ཡང་དབྱེ་ཁག་གསུམ་སྦེ་ཡོདཔ་ད་དང་པ་ར་དམག་སྡེའི་ཕོ་སྐྱེས་དང་ཨམ་སྲུ་ཚུ་གི་དོན་ལུ་ཀི་ལོ་མི་ཊར་21དེ་ལས་འབྲེལ་ཡོད་མི་མང་དང་སྐྱེས་ལོ་16ཡན་ཆད་འབད་མི་ཕོ་སྐྱེས་དང་ཨམ་སྲུ་གཉིས་ཆ་ར་གི་དོན་ལུ་ཀི་ལོ་མི་ཊར་21དེ་བཟུམ་སྦེ་སྐྱེས་ལོ་50ཡན་ཆད་འབད་མི་ཕོ་སྐྱེས་དང་ཨམ་སྲུ་གཉིས་ཆ་ར་གི་དོན་ལུ་ཀི་ལོ་མི་ཊར་10འབད་མི་ཚུ་ཨིན་མས། བང་རྒྱུག་གི་དོན་ལུ་སྤྱི་ཟླ་10པའི་སྤྱི་ཚེས་24གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་འགྲན་བསྡུར་ལས་རིམ་འདི་ཡང་དམིགས་བསལ་གསེར་ཁྲི་མངའ་གསོལ་གྱི་དུས་སྟོན་ལུ་དམིགས་ཏེ་ཨིནམ་ལས་ག་ར་གིས་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2025དང་2026ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་32260000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལེ་བི་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་12ལས་སྤྱི་ཟླ་11པའི་སྤྱི་ཚེས་30ཚུན་མགར་ས་རྫོང་ཁག་ལ་ཡག་གི་རྫོང་ཁག་འཁོར་ལམ་འདི་རྒྱ་སྐྱེད་ཀྱི་ལཱ་འབད་ནི་ཨིནམ་ལས་འབྲེལ་ཡོད་ལམ་འགྲུལ་པ་ཚུ་གིས་འགྲུལ་བཏང་དང་འགྲུལ་བཀག་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་15དྲོ་པ་ཆུ་ཚོད་10ལས་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་བརྟག་ཞིབ་འབད་ནི་གི་དོན་ལུ་ཡིག་ཚང་གི་དུས་ཚོད་ཁར་1768785དང་32260000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲུག་པའི་ལག་ཤེསཔ་དང་ལག་བཟོ་མཁསཔ་ཚུ་གིས་བྷུ་ཊཱན་སིལ་ཨེ་ཝཱརཌ་ཐེངས་བདུན་པའི་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་གདམ་འཐུ་གྲུབ་པའི་མི་ངོམ་ཚུ་ལག་ཁྱེར་དང་དངུལ་ཅང་གསོལ་རས་བྱིན་ཐོག་ལས་ངོས་འཛིན་འབད་ནི་ཨིན་ཟེར་མས། སྤྲོ་བ་ཡོད་མི་ཚུ་གིས་ཐོ་བཀོད་འབྲི་ཤོག་ཚུ་སྤྱི་ཟླ་9པའི་སྤྱི་ཚེས་9ལས་སྤྱི་ཟླ་10པའི་སྤྱི་ཚེས་10གི་ནང་འཁོད་བཙུགས་དགོཔ་ད་དཔེ་ཚད་དང་སྦྲགས་ཞུ་ཡིག་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་མས། དེ་བཟུམ་སྦེ་ངོ་བཅར་ཚུ་གིས་གཤམ་འཁོད་ཀྱི་འབྲེལ་མཐུན་ཁ་བྱང་ཐོག་ལས་ཐོ་བཀོད་འབད་ནི་དང་ཡང་ན་ཡིག་ཆ་ངོ་མ་ཚུ་བསྣམས་ཏེ་ཚོང་འབྲེལ་ལས་ཁུངས་ནང་ལུ་བྱོན་རུང་བཏུབ་ཟེར་མས། ཁ་གསལ་གྱི་དོན་ལུ་དཀོན་མཆོག་སྒྲོལ་མ་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17595914དང་ཡང་ན་kdem@moice.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་25གི་རིང་གནས་ཁག་ལེ་ཤ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་གནས་སྐོརཔ་ཚུ་སེམས་བག་ཕེབས་ཏོག་ཏོ་དང་བསམ་པ་རྫོགས་ཏོག་ཏོ་སྦེ་གནས་ཚུ་མཇལ་ཁ་ཞུ་ནི་གི་གོ་སྐབས་ཕུལ་དོ་ཡོདཔ་ལས་ཤུལ་ལས་བློ་འགྱོད་མེད་པའི་ཞབས་ཏོག་སྤྲོད་དེ་ཡོདཔ་ཨིན། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་བྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུ་གི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་ དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བཅའ་བཟོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བཅའ་བཟོ་འབད་ནི་དེ་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བཅའ་བཟོ་འབད་བའི་སྐབས་ཁྱོད་ར་གིས་བཅའ་བཟོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་དེ་ལུ་བཀའ་དྲིན་ཆེ། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་བློ་བདེ་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི། དེ་ཅིག་ཁར་ད་ནཱ་ལས་མར་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། འབྲུག་ཟ་ཁང་ཚོགས་པ་གིས་གཞུང་ལུ་སྐྱིན་འགྲུལ་ཕར་འགྱངས་འབད་ནི་དང་དཔལ་འབྱོར་ལྷན་ཐབས་ལས་རིམ་གྱི་སྐྱིན་འགྲུལ་འདི་ཚུ་བརྩིས་ཏེ་སྦེ་རྒྱབ་སྐྱོར་གྱི་གྲོས་འདེབས་ཁག་ལྔ་ཕུལ་དོ་ཡོདཔ་ཨིན་པས། ཨིས་ར་ཨེལ་གྱིས་ཀ་ཊར་ལུ་རྫས་འབམ་བཀོ་ཡོདཔ་ཨིན་རུང་རྒྱལ་ཁབ་འདི་ནང་ལུ་ཡོད་པའི་གི་འབྲུག་མི་ག་ར་ཉེན་སྲུང་དང་ལྡན་སྦེ་ར་ཡོདཔ་ཨིན་མས། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། རྒྱལ་ཁབ་ནང་ཟ་ཁང་གི་ཇོ་བདག་འདི་ཚུ་གིས་དངུལ་འབྲེལ་བཙུགས་སྡེ་འདི་ཚུ་ལུ་སྐྱིན་འགྲུལ་ཐེར་འབུམ་12མ་ལངམ་ཅིག་བཏབ་དགོཔ་ཡོད་མི་དང་བསྟུན་ཏེ་སྦེ་ད་རུང་སྐྱིན་འགྲུལ་ཕར་འགྱངས་འབད་ནི་དང་དཔལ་འབྱོར་ལྷན་ཐབས་ལས་རིམ་གྱི་སྐྱིན་འགྲུལ་འདི་ཚུ་བརྩིས་ཏེ་སྦེ་རྒྱབ་སྐྱོར་འདི་ཚུ་དགོ་པའི་གི་ཞུ་བ་འབདཝ་ཨིན་མས། ཏེ་ད་རེས་གྲོས་བསྟུན་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་འབྲུག་ཟ་ཁང་ཚོགས་པ་གིས་དངུལ་འབྲེལ་བཙུགས་སྡེ་འདི་ཚུ་ལུ་རྒྱབ་སྣོན་ཁག་ལྔ་བཀོད་ནུག། ཏེ་ཟ་ཁང་འདི་ཚུ་ལུ་སྐྱིན་འགྲུལ་ཕར་འགྱངས་ཀྱི་དུས་ཡུན་འདི་དུས་ཅི་སྤྱི་ཟླ་དྲུག་པའི་གི་ནང་ལུ་མཇུག་བསྡུ་བའི་གི་ཤུལ་ལུ་དངུལ་འབྲེལ་ དངུལ་ཁང་ལྟེ་བ་གིས་ཏེ་ཐབས་ལམ་བདུན་གསལ་བསྒྲགས་འབད་ཡོད་མི་དེ་ད་རེས་ཀྱི་ཟླཝ་ནང་ལུ་མཇུག་བསྡུ་དོ་ཡོདཔ་ཨིན་པས། མ་གཞི་དངུལ་ཁང་ལྟེ་བ་གིས་ཟ་ཁང་གི་ཇོ་བདག་ཚུ་ལུ་སྐྱིན་འགྲུལ་བཏབ་ནི་གི་དོན་ལས་ཐབས་ལམ་ཚུ་བཏོན་ཡོད་རུང་ཁོང་ཆ་ཁྱབ་ཀྱིས་ཐབས་ལམ་དེ་ནང་འགྱུར་བཅོས་དག་པ་ཅིག་འབད་དགོ་པའི་རྒྱབ་སྣོན་འབདཝ་ཨིན་མས། དེ་ཡང་སྐྱིན་འགྲུལ་གྱི་དུས་ཡུན་ཕར་འགྱངས་འབད་ནི་དང་ཟླ་རིམ་བཞིན་དུ་སྐྱིན་འགྲུལ་བཏབ་ནི་གི་ཚད་གཞི་བཟོ་ནི། དེ་ལས་དཔལ་འབྱོར་ལྷན་ཐབས་ལས་རིམ་ནང་ལས་སྐྱིན་འགྲུལ་ལེན་ནི་གི་ཐབས་ལམ་དང་སྐྱིན་འགྲུལ་གྱི་རྩིས་ཁྲ་མང་སུ་སྦེ་བཟོ་ནི། དེ་བཟུམ་སྦེ་སྐྱིན་འགྲུལ་བཏབ་ཚར་ནི་གི་དུས་ཚོད་ཕར་འཕུལ་རྐྱབ་ནི་ཚུ་ཨིན་མས། ཏེ་ཟ་ཁང་ཚོགས་པ་གི་རྒྱབ་སྐྱོར་གྱི་དོན་ལས་ལྷན་རྒྱས་གཞུང་ཚོགས་ཀྱི་ལས་དོན་དང་ཐབས་ཇུས་འགོ་འདྲེན་ཡིག་ཚང་ལུ་དཔལ་འབྱོར་ལྷན་ཐབས་ལས་རིམ་ནང་ལས་སྐྱིན་འགྲུལ་གནང་དགོ་པའི་གྲོས་འཆར་ཕུལ་ཡོདཔ་ཨིན་མས། ཨར་ཨེམ་ཨེ་གི་སེ་བེན་མེ་ཇརསི་འདི་ཐོན། ད་ནཱ་ལས་ཕར་ད་སྐྱིན་འགྲུལ་ལོག་བཏབ་ནི་གི་དུས་ཚོད་རིམ་པ་ལས་བསྟུན་ཏེ་གིས་སྦེ་ཏེ་ད་ལས་ང་བཅས་ནཱ་བསྟུན་གྲོས་འབད་སྦེ་ཏེ་ད་རེས་བཟུམ་ཅིག་འབད་བ་ཅིན་ང་བཅས་ནཱ་བེངཀ་གི་སི་ཨི་ཨོ་འདི་ཚུ་ག་ར་དང་གཅིག་ཁར་ཏེ་ང་བཅས་བསྟུན་གྲོས་འབད་ཡི་ཟེར་ཞུ་ནི་ཨིན་ལགས། ད་ང་བཅས་གཞུང་གི་ཁ་ཐུག་ལས་ཏེ་ད་རྒྱབ་སྐྱོར་ཏེ་སྐྱེད་བཏབ་ནི་གི་བརྒྱ་ཆ་ལས་4་དེ་ཅིག་ཏེ་གཞུང་གི་ཁ་ཐུག་ལས་ཨི་ཨེསི་པི་གི་ལོན་གྱི་ཁ་ཐུག་ལས་ཐོབ་སོང་པ་ཅིན་དེ་ལེགས་ཤོམ་མས་ཟེར་ཏེ་ཨ་ནི་ང་བཅས་གཞུང་ལུ་ཡང་ཕུལ་ནཱ་ལུ་ཡང་དེ་སྦེ་ར་ཞུ་ཡི་ཟེར་ཞུ་ནི་ཨིན་ལགས། ཚོགས་པ་དང་འཁྲིལཝ་ད་ལྟ་བཤལ་ལས་སྡེ་འདི་ལོག་སྒྲིང་སྒྲིང་ཐལ་དོ་ཡོད་རུང་ཟ་ཁང་གི་གྱངས་ཁ་མང་སུ་ཡོད་པའི་ཁར་ལྟ་བཤལ་གྱི་གྱངས་ཁ་འདི་ནད་ཡམས་མ་ཐོན་པའི་ཧེ་མ་གི་གནས་སྟངས་ནང་བཟུམ་སྦེ་མི་འོང་དོ་ཡོདཔ་ལས་འོང་འབབ་འདི་དམའ་སུ་སྦེ་ར་ཡོད་ཟེར་བཤད་ཅི། དེ་གིས་སྦེ་སྐྱིན་འགྲུལ་ཚུ་ལོག་བཏབ་ནི་ནང་ལཱ་ཁག་བཏང་སྟེ་ར་ཡོདཔ་ཨིན་མས། ཏེ་ཚོགས་པ་འདི་གིས་འབད་བ་ཅིན་རྒྱལ་ཁབ་ནང་ལྟ་བཤལ་མང་སུ་སྦེ་མ་འོང་མི་འདི་ཡང་ཡུན་བརྟན་གོང་འཕེལ་གྱི་འཐུས་དང་གནམ་གྲུ་དང་འགྲེམས་སྟོན་ས་ཁོངས་ཀྱི་གླ་ཚུ་མཐོ་སུ་སྦེ་ཡོད་མི་འདི་གིས་ཨིན་མས་ཟེར་བཤད་ཅི། ཧོ་ཊེལ་ནང་ད་རེས་ཏེ་ད་དཀའ་ངལ་འདི་ག་ཅི་ཐོནམ་སྨོ་ཟེར་བ་ཅིན་ད་མགྱོནམ་མེད་པའི་གི་དཀའ་ངལ་མས་ཟེར་ཞུ་ནི་ལགས། ད་མགྱོནམ་མེདཔ་སྒང་ལས་ཏེ་ཏི་རུ་མིན་ནུག། ཏེ་ཏི་རུ་མེདཔ་སྒང་ལས་ང་བཅས་ཀྱིས་གཞུང་ལུ་བཏབ་མི་ཚུགས་པས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ང་བཅས་ཀྱིས་ཏེ་ད་ལྷན་ཚོགས་ཀྱིས་སྦེ་ཨེཆ་ཨར་ཨེ་བི་གིས་སྦེ་ང་བཅས་གཞུང་ལུ་ཏེ་ད་ང་བཅས་ཀྱི་ཨེསི་ཌི་ཨེཕ་འདི་མས། ང་བཅས་ཀྱི་ཨེསི་ཌི་ཨེཕ་འདི་ཏེ་ད་མ་པ་འདི་ཨིན་ཅི་མིན་ཅི་འདི་སྤྲོད་དགོ་ཟེར་མེན་ལགས། ད་ང་ནཱ་ལས་ཕར་ཏེ་ང་བཅས་ཀྱི་ཌུ་རེ་ཤཱན་ཌིསི་ཀའུནཊ་ཟེར་དུས་ཡུན་ག་དེམ་ཅིག་གི་དོན་ལུ་འོངམ་ན་དེ་ལས་ང་བཅས་ར་ནཱ་ལུ་པེགསི་ཌིསི་ཀའུནཊ་ཟེར་ཏེ་མི་ག་དེམ་ཅིག་འོངམ་ན་མི་ད་ལྔ་10་སྦེ་འོང་པ་ཅིན་ཏེ་དེ་ལུ་ཌིསི་ཀའུནཊ་འདི་ཚུ་ག་དེ་སྦེ་ཡོད་ག་ཟེར། ཏེ་ག་དེམ་ཅིག་སྦེ་དཔལ་འབྱོར་ལྷན་ཐབས་ཀྱི་ལས་རིམ་ནང་ལས་སྐྱིན་འགྲུལ་གྱི་རྒྱབ་སྐྱོར་ཐོབ་པ་ཅིན་ཚོགས་པ་དེ་གིས་ཐོ་སྦོམ་སྦེ་ཕོག་མི་ཟ་ཁང་གི་ཐོ་ཚུ་གཞུང་ལུ་ཕུལ་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། འབྲུག་ལུ་ཤེས་རིག་དང་གསོ་བའི་གི་ཞབས་ཏོག་དེ་རིན་མེད་སྟོང་པ་སྦེ་བྱིན་ཏེ་ལོ་50་ལྷགཔ་ཅིག་སོང་ཡོདཔ་ཨིན་མས། དེ་མ་ཚད་འབྲུག་གི་རྩ་ཁྲིམས་ཆེན་མོ་གི་ནང་ལུ་རྒྱལ་ཁམས་ཀྱི་ཨ་ལོ་ག་ར་ལུ་ཤེས་ཡོན་སྟོང་པ་སྦེ་བྱིན་ནི་དང་མི་ཁུངས་ག་ར་ལུ་མི་མང་གསོ་བའི་གི་གཞི་རྟེན་ཞབས་ཏོག་དེ་ཚུ་སྟོང་པ་སྦེ་བྱིན་དགོ་པའི་དགོངས་དོན་དེ་ཚུ་ཚུད་དེ་འདུག། ཏེ་ཤེས་རིག་དང་གསོ་བའི་གི་ཞབས་ཏོག་དེ་ཚུ་མི་དབང་འབྲུག་རྒྱལ་བཞི་པ་མཆོག་གིས་ཆབ་སྲིད་སྐྱོང་བའི་གི་ནམ་དུས་ལུ་རྒྱ་སྐྱེད་སྦོམ་སྦེ་ར་སོང་ཡོདཔ་ཨིན་པས། ཏེ་དེ་མི་དབང་འབྲུག་རྒྱལ་བཞི་པ་མཆོག་སྤྱི་ལོ་1974་ལུ་གསེར་ཁྲི་གུ་ཕེབས་པའི་གི་སྐབས་ལུ་འབྲུག་ལུ་སློབ་གྲྭ་དང་གསོ་བའི་གི་ལྟེ་བ་དེ་ཚུ་གྱངས་ཁ་10་ཅིག་ལས་བརྒལ་མེདཔ་ཨིན་མས། ཨིན་རུང་ད་རེས་རྒྱལ་ཁབ་ནང་སློབ་གྲྭ་དང་གསོ་བའི་གི་ལྟེ་བ་དེ་ཚུ་བརྒྱ་ལས་བཅད་དེ་སྦེ་གཞི་བཙུགས་འབད་དེ་ཡོདཔ་ཨིན། ཏེ་ད་ལྟོ་གི་སྙན་ཞུ་དེ་ནང་ལུ་གནས་ཚུལ་བསྡུ་ལེན་འབད་མི་སེང་གེ་སྒྲོལ་མ་གིས་མི་དབང་འབྲུག་རྒྱལ་བཞི་པ་མཆོག་གིས་གསོ་བ་དང་ཤེས་རིག་གི་ལས་སྡེ་ནང་ལུ་ཁྱད་དུ་འཕགས་པའི་གི་ཕྱག་ལཱ་མཛད་ཡོད་པའི་གི་སྐོར་ལས་བསྡུ་སྒྲིག་འབད་དེ་ལྷོད་མི་དེ་ཕུལ་གེ། མི་དབང་འབྲུག་རྒྱལ་གསུམ་པ་མཆོག་གིས་གསོ་བ་དང་ཤེས་རིག་ལས་སྡེ་ནང་གཞི་འགྱམ་སྒྲིང་སྒྲིང་སྦེ་བཙུགས་གནང་ཡོདཔ་ཨིན། དེ་སྒང་འབྲུག་ལུ་མཐོ་རིམ་ཤེས་ཡོན་སྦྱང་ནི་དང་ཡར་རྒྱས་འགྱོ་ཡོད་པའི་གསོ་བའི་ཞབས་ཏོག་ཚུ་མེདཔ་ལས་དེང་སང་དུས་ཀྱི་འགྱུར་བ་དང་བསྟུན་ལས་སྡེ་འདི་ནང་གཞི་རྟེན་མཐུན་རྐྱེན་དང་ཞབས་ཏོག་ཚུ་རྒྱ་སྐྱེད་གཏང་དགོཔ་ཁག་ཆེཝ་སྦེ་ར་ཐོན་ནུག། ད་ལྟོ་ཅེ་རི་ཏམ་བཟུམ་ཅིག་འབད་བ་ཅིན་འདི་ཧའི་སི་ཀུལ་གཉིས་ཨིན་ན་གསུམ་ཨིན་ན་ཅིག་ལས་བརྒལ་མིན་འདུག་ལགས། ཏེ་འདི་དང་གཅིག་ཁར་ཇུ་ནི་ཡར་ཧའི་སི་ཀུལ་དག་པ་ཅིག། ཏེ་པ་རའི་མ་རི་སི་ཀུལ་10་ཙམ་ཨིན་ན་15་དེ་ཅིག་ནང་འདུག། ཏེ་ང་བཅས་ཨ་ལུ་སི་ཀུལ་ནང་བཙུགས་ནི་གི་གོ་སྐབས་འདི་ཨ་ཙི་ཉུང་སུ་ཙམ་ཅིག་སྦེ་ཨིན་མས་ལགས། ཏེ་ཊི་ཅརསི་ཀོ་ལེཇ་ཅིག་འདུག། ང་བཅས་ཀྱི་འབྲུག་པའི་གི་སློབ་དཔོན་དག་པ་ཅིག་ལས་བརྒལ་མིན་འདུག། མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གིས་གསོ་བའི་གི་ནང་ལུ་ང་བཅས་ངོ་མ་དེ་ར་ག་ཅི་དགོ་ཟེར་བ་ཅིན་འབྲུག་རྒྱལ་ཁབ་ནང་ལུ་བཀག་ཐབས་ཡོད་པའི་གི་ན་ཚ་གིས་སྦེ་མི་མ་པ་ལས་ཤི་མ་དགོཔ་སྦེ་བཟོ་དགོ་ཟེར། ད་དེ་ང་བཅས་ཀྱིས་ག་དེ་ཐབས་ཤེས་མི་གི་སྲོག་འདི་ལུ་གཅེས་གཅེས་ཕངས་ཕངས་སྦེ་ང་བཅས་གསོ་བ་ལས་ཁུངས་ཁ་ཐུག་ལས་འདི་མ་བཏུབ་བཏུབ་སྦེ་ཏེ་མི་བཀག་ཐབས་ཡོད་སའི་གི་ན་ཚ་ནང་ལས་ཤི་མ་དགོཔ་སྦེ་བཟོ་དགོ་ཟེར་བཀའ་ཨ་ནི་གནང་སྟེ་ཡོདཔ་ཨིན། མི་དབང་འབྲུག་རྒྱལ་བཞི་པ་མཆོག་གིས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་མཐུན་པའི་ཤེས་རིག་གི་ལམ་ལུགས་ཅིག་གཞི་བཙུགས་མཛད་གནང་ཡོདཔ་ཨིན། ཏེ་སྤྱི་ལོ་1968་ལུ་གཞུང་གི་སློབ་གྲྭ་ཅིག་སྦེ་གཞི་བཙུགས་འབད་མི་ཤེས་རབ་རྩེ་མཐོ་རིམ་སློབ་གྲྭ་འདི་སྤྱི་ལོ་1976་ལུ་མི་དབང་ཡབ་རྗེ་དམ་པ་མཆོག་གིས་མཐོ་རིམ་སློབ་གྲྭ་དང་པ་སྦེ་རྒྱ་སྐྱེད་མཛད་གནང་ནུག། ད་རུང་མི་དབང་མཆོག་གིས་འཕྲལ་འཕྲལ་ར་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཁག་ཚུ་ནང་ལས་ཞབས་ཀྱིས་བཅགས་གནང་ནི་ཡོདཔ་ལས་ན་གཞོན་ཚུ་ལུ་སེམས་ཤུགས་སྦོམ་སྦེ་ཐོབ་སའི་གཞི་ཅིག་སྦེ་ཐོན་ཏེ་འདུག། ཨ་ལོ་གཅེས་སྐྱོང་འཐབ་ནི་གི་ནང་ལས་འགོ་བཙུགས་ཏེ་གི་སྦེ་ཡར་ཡུ་ནི་ཝར་སི་ཊི་ཨེ་ཇུ་ཀེ་ཤཱན་ཚུན་ཚོད་ག་ར་དར་ཁྱབ་ཡར་སོ་ཡི་པ་ལགས། ཏེ་འདི་ང་བཅས་ཀྱིས་སྔོན་མ་སི་ཀུལ་ནང་འགྱོ་མ་ཚུགསཔ་ལྷག་མི་ཤེས་འབྲི་མི་ཤེས་འབད་མི་འདི་ཚུ་ནོན་ཕོར་མཱལ་ཨེ་ཇུ་ཀེ་ཤཱན་ཟེར་བཙུགས། གཞི་རྟེན་ཤེས་ཡོན་བཙུགས། དེ་ལས་གསོ་བའི་ལས་སྡེ་ནང་མི་དབང་འབྲུག་རྒྱལ་བཞི་པ་མཆོག་གིས་རྒྱལ་ཡོངས་ཀྱི་གནས་ཚད་ཁར་སྨན་ཁབ་རྐྱབ་ནི་དང་ནདཔ་ཚུ་ཕྱི་རྒྱལ་ལས་ཕར་སྨན་བཅོས་འབད་བར་བཏང་ནི་གི་ལམ་ལུགས་ཚུ་འགོ་བཙུགས་གནང་ནུག། དེ་བཟུམ་སྦེ་སི་ཊི་སི་ཀེན་དང་ཨེམ་ཨར་ཨའི་གི་འཕྲུལ་ཆས་ཚུ་གཞི་བཙུགས་གནང་ཡོདཔ་མ་ཚད་གསོ་བའི་མ་དངུལ་ཚུ་ཡུན་བརྟན་སྦེ་གནས་ནི་གི་དོན་ལས་འབྲུག་གསོ་བའི་བློ་གཏད་མ་དངུལ་ཡང་གཞི་བཙུགས་གནང་ཡོདཔ་ཨིན། ཨིན་ཕེནཊ་མོར་ཊ་ལི་ཊི་ཨ་ནི་ཚུ་གནམ་མེད་ས་མེད་བབས། ཨམ་སྲུ་ཨ་ལུ་སྐྱེ་མ་ཚུགས་པར་ཤི་མི་འདི་ཚུ་གནམ་མེད་ས་མེད་མར་བབས་ཏེ་ག་ཅི་སྨོ་ཟེར་བ་ཅིན་རྒྱལ་ཁབ་ནང་བཅོ་ཚུགས་ནང་བཅོ་མ་ཚུགས་པ་ཅིན་གཞུང་གི་མ་དངུལ་གྱི་ཐོག་ལས་ཕྱི་རྒྱལ་ཁབ་ནང་བཏང་སྟེ་སྦེ་བཅོ་ནི་འདི་གིས་ཏེ་ཕན་སྦོམ་སྦེ་ཐོགས་ཅི་ཞུ་ཡི་ལགས། ད་མོར་ཊ་ལི་ཊི་རེཊ་ཟེར་མི་ཏེ་ནེམ་མས་ལགས། ང་བཅས་ཀྱི་མི་ཤི་མི་འདི་བརྒྱ་ཆ་ལས་49་དེ་ཅིག། ཏེ་ཨ་ནི་ལུ་ཏེ་ང་བཅས་ཀྱིས་མར་ཡར་གནམ་མེད་ས་མེད་སེང་སྟེ་སྦེ་ཏེ་ང་བཅས་ཀྱི་མི་མ་ཤི་བར་སྡོད་མི་འདི་ཡོདཔ་ཅིག་ལས་བརྒྱ་ཆ་ལས་69་ལུ་བཀལ་ཡི་ལགས། ཏེ་མི་དབང་འབྲུག་རྒྱལ་བཞི་པ་མཆོག་གི་ཐུགས་ཀྱི་དགོངས་བཞེད་དང་མཛད་འཆར་བཟང་པོ་ཚུ་ལས་བརྟེན་ལམ་སྟོན་དང་སེམས་ཤུགས་ཚུ་ད་རེས་ཡང་ཐོབ་སྟེ་ར་ཡོདཔ་ཨིན། དེ་བཟུམ་སྦེ་མི་དབང་མཆོག་གི་མཛད་ཤུལ་བཟང་པོ་ཚུ་སློབ་གྲྭ་ནང་ཤེས་ཡོན་སྦྱང་མི་ཨ་ལོ་རེ་རེ་བཞིན་དུ་ལུ་དང་གསོ་བའི་ལྟེ་བ་ཚུ་ནང་སྨན་བཅོས་འབད་མི་ནདཔ་རེ་རེ་གི་སེམས་ཁར་དུས་ནམ་ཡང་བརྗེད་མ་ཚུགས་པའི་གནད་དོན་ཅིག་སྦེ་ཐོན་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། མི་སྡེ་ནང་རྐྱེན་ངན་འཛིན་སྐྱོང་དང་གདོང་ལེན་གྱི་གྲ་སྒྲིག་དེ་ཚུ་ཡར་དྲག་གཏང་ནི་གི་དོན་ལས་རྒྱལ་ཡོངས་ས་ཆ་ལྷན་ཚོགས་ཀྱི་འགོ་དཔོན་དེ་ཚུ་གིས་ཁོང་རའི་གི་རྐྱེན་ངན་འཛིན་སྐྱོང་གི་སྦྱོང་བརྡར་དེ་ལོག་སྟེ་ར་འགོ་བཙུགས་ཏེ་འབད་འདུག། དེ་ཉིནམ་20་གི་སྦྱོང་བརྡར་དེ་ཆུ་ཁ་བཀྲ་ཤིས་དགའ་ཚལ་ལུ་ཡོད་མི་རྒྱལ་ཡོངས་འཚོལ་ཞིབ་དང་སྲོག་སྐྱབས་སྦྱོང་བརྡར་ལྟེ་བའི་གི་ནང་ལུ་སྦེ་འགོ་འདྲེན་འཐབ་པའི་སྒང་ར་འདུག། ནད་གཞི་ཀོ་བིཌ་19་མ་ཐོན་པའི་ཧེ་མ་སྦྱོང་བརྡར་ཤོ་ཐེངས་17་འགོ་འདྲེན་འཐབ་ནུག། ཏེ་ད་རེས་ཀྱི་སྦྱོང་བརྡར་ནང་གྲལ་ཁར་གཏོགས་མི་115་ཡོད་མི་དེ་ད་ལྟོ་ཚུན་ཚོད་མཐོ་ཤོས་ཅིག་ཨིན་མས། གྲལ་ཁར་གཏོགས་མི་ཚུ་དང་འཁྲིལཝ་ད་སྦྱོང་བརྡར་འདི་ནང་ལས་རྐྱེན་ངན་འཛིན་སྐྱོང་དང་གློ་བུར་གྱི་གནས་སྟངས་ནང་གདོང་ལེན་འབད་ནི། དེ་ལས་སྣུམ་འཁོར་བརྡ་སྟོན་གྱི་ལམ་ལུགས་དང་མེ་བསད་ནི་ནང་དགོ་པའི་ཁ་སྤྱོད་དང་འགོ་ཁྲིད་པའི་རིག་རྩལ། དེ་ལས་ཀུན་སྤྱོད་རྣམ་གཞག་དང་དྲང་བདེན་གྱི་གནད་དོན་ཚུ་ཡང་ཡར་དྲག་གཏང་ཚུགས་པའི་རེ་བ་བསྐྱེདཔ་ཨིན་མས། ཀོ་མིའུ་ནི་ཊི་རིཆ་ད་ང་བཅས་ཀྱི་རྒྱལ་ཡོངས་ས་ཆ་ལྷན་ཚོགས་ཀྱི་ལས་བྱེད་པ་འདི་ཚུ་རྫོང་ཁག་ག་ར་ནང་ལས་ཕར་ཨིན་ནི་འདི་གིས་ད་ང་བཅས་ཀྱིས་ད་ལྟོ་རྐྱེན་ངན་འཛིན་སྐྱོང་འབད་རུང་འདྲ་ག་ཅི་འབད་རུང་འདྲ་ང་བཅས་ཀྱིས་གདོང་ལེན་འབད་བའི་སྐབས་སུ་ལུ་ང་བཅས་ཀྱིས་གཙོ་བོ་ཁོང་གིས་ག་ཅི་སྟོནམ་མས་ཟེར་སླབ་པ་ཅིན་ང་བཅས་ཀྱི་ཀོ་མིའུ་ནི་ཊི་ཨའུཊ་རིཆ་ད་ཁོང་ལུ་ང་བཅས་ཀྱི་མི་སྡེ་ནང་ལུ་གོ་བ་སྤེལ་ནི་འདི་ཁོང་གིས་གཙོ་བོ་སྟོནམ་མས་པ་ལགས། སོ་ཨ་ནི་འབད་ནི་འདི་གིས་ད་ང་བཅས་ཀྱི་ལས་བྱེད་པ་འདི་ཚུ་རྫོང་ཁག་དང་རྒེད་འོག་ག་ར་ནང་ལས་ཕར་ཡོད་པའི་སྒང་ལས་ད་དཔེར་ན་འབད་བ་ཅིན་ཀེ་ཌི་རི་པོ་རོ་གརམ་ཟེར་ད་ང་བཅས་ཀྱི་Community Action for Disaster Response and Emergency ཟེར། ཏེ་ཨ་ནཱ་སརޗ་ཨེནཌ་རེསི་ཀིའུ་ནང་འདི་ག་ཅི་ལྷབ་ཅི་སླབ་པ་ཅིན་ཏེ་ཕརསཊ་ཨེཌ་ག་དེ་སྦེ་བྱིན་ནི་ཨིན་ན། ཏེ་ང་བཅས་ར་ད་སར་ཝེ་ཡར་འདི་ཚུ་སྨོ་ལགས། ད་ཚལ་མ་ནང་ལས་ཕར་འགྱོ་ནགས་ཚལ་ནང་ལས་ཕར་འགྱོ་ཕིལཌ་ཝེ་རི་ཕི་ཀེ་ཤཱན་སླབ་སྦེ་སར་ཝེ་ཡར་རྐྱངམ་ཅིག་མེན་པར་རོགས་སོ་སོ་ལེནཌ་རེ་ཇིས་ཊེ་ཤཱན་ལེནཌ་རེ་ཇིས་ཊར་འདི་ཚུ་ཡང་འགྱོཝ་མས་པ་ལགས། སོ་ང་བཅས་སླབ་མི་ཤེས་པས་ལགས། ནགས་ཚལ་ནང་ལས་ཕར་འགྱོཝ་ད་ལུ་ག་ཏེ་གུ་ཏེ་ད་ཆུ་ནང་ལས་ཕར་བརྒལ་སྦེ་འགྱོ་རུང་ཏེ་རང་ལུ་ཉེན་ཁ་ཡོད་པ་ཅིན་ཏེ་we can immediately take action ཨིན་མས་པ་ལགས། ང་བཅས་ཀྱི་ནང་ལུ་སྲོག་སྐྱབས་འབད་ནི་གི་ཏེ་སྦྱོང་བརྡར་ཕུལ་དོ། རི་ཝར་རེསི་ཀིའུ་དེ་ལས་ང་བཅས་ཀྱི་རེཕ་ཊིང་དེ་ལས་ང་བཅས་ཀྱི་ཕརསཊ་ཨེཌ་དེ་ལས་ཕ་ཡར་སེཕ་ཊི་ཏེ་ད་མི་སྡེ་ནང་ལུ་སྲོག་སྐྱབས་ཀྱི་དང་རྐྱེན་ངན་གྱི་ལས་རིམ་ཡོད་ཚད་ཅིག་གི་ལུ་དམིགས་ཏེ་གི་སྦེ་ཏེ་ད་ད་རེས་འབད་བྱུང་དགོ་མི་འདི་འགོ་ཐོག་དང་པ་ཨིན་ཟེར་སླབ་ལས་བརྟེན་ཏེ་གི་སྦེ་ད་རེས་འབད་དགོ་མི་དོན་དག་གཙོ་བོ་འདི་ར་ཏེ་རྫོང་ཁག་20་ནང་ལས་མི་ངོམ་115་ག་ར་ནང་ལུ་རྫོང་ཁག་20་དང་ཁྲོམ་སྡེ་བཞི་གི་ཡན་ལག་ག་ར་ནང་ལུ་ཏེ་ཁྱབ་ཆུག་སྦེ་འགྱོ་ཚུགས་ནི་མས་ཟེར་གྱི་དམིགས་ཏེ་གི་སྦེ། ཏེ་སྦྱོང་བརྡར་ལས་རིམ་འདི་སྤྱི་ལོ་2015་ལུ་འགོ་བཙུགས་མི་ལས་ཚུར་འགོ་དཔོན་700་ལྷགཔ་ཅིག་གིས་སྦྱོང་བརྡར་འདི་མཇུག་བསྡུ་སྟེ་ཡོདཔ་ལས་མི་སྡེ་དང་ཚེ་སྲོག་ཚུ་ཉེན་སྲུང་འབད་ནི་ནང་ཕན་སྦོམ་སྦེ་ར་ཐོགས་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། ཨིས་ར་ཨེལ་གྱིས་ཁ་ཙ་ཀ་ཊར་ལུ་རྫས་བམ་ཅིག་བཀོ་ཡོདཔ་ཨིན་རུང་རྒྱལ་ཁབ་དེ་ནང་ཡོད་པའི་གི་འབྲུག་མི་ག་ར་ཉེན་སྲུང་དང་ལྡནམ་སྦེ་ར་ཡོདཔ་ལས་དུས་རྒྱུན་གྱི་ལཱ་དེ་ཚུ་ཡང་ཨ་རྟག་ག་ཨིནམ་སྦེ་ར་འབད་དེ་ར་ཡོདཔ་ཨིན་མས། ཏེ་ད་རེས་ཀ་ཊར་ལུ་འབྲུག་མི་སྟོང་ཕྲག་ལྷགཔ་ཅིག་གིས་རྩིས་ཡོདཔ་ཨིན་མས། ཏེ་རྒྱལ་སྤྱི་གི་བརྡ་བརྒྱུད་དེ་ཚུ་དང་འཁྲིལཝ་ད་ལུ་ཨིས་ར་ཨེལ་གྱིས་ཧ་མཱས་ཀྱི་འགོ་ཁྲིདཔ་བསད་ནི་གི་དོན་ལས་དོ་ཧ་ལུ་རྫས་བམ་བཀོ་མི་དང་བསྟུན་མི་ལྔ་ལུ་ཤི་རྐྱེན་བྱུང་སྟེ་འབད་འདུག། རྫས་བམ་འདི་ཡང་ཨིས་ར་ཨེལ་དང་པེ་ལེས་ཊའིན་གྱི་བར་ན་དམག་འཁྲུག་ཞི་ནི་གི་དོན་ལས་ཁ་སླབ་པའི་ནམ་དུས་ལུ་བཀོ་སྟེ་ཡོདཔ་ཨིན་མས། ཨིན་རུང་རྒྱལ་ཁབ་འདི་ནང་མི་ཚུ་གིས་དུས་རྒྱུན་གྱི་ལཱ་ཚུ་ཨ་རྟག་ག་ཨིནམ་སྦེ་འབད་དེ་ར་ཡོདཔ་ཨིན་མས། ཏེ་ཌོ་ཧ་ལུ་སྡོད་མི་གནམ་གྱི་དབང་མོ་གིས་འབད་བ་ཅིན་འབྲུག་མི་ག་ར་ཉེན་སྲུང་དང་ལྡནམ་སྦེ་ཡོདཔ་མ་ཚད་ལཱ་ཚུ་ཡང་སྟབས་མ་བདེཝ་ག་ནི་ཡང་མེད་པར་ཨ་རྟག་ཧ་ལུགས་སྦེ་འབད་དེ་ར་ཡོད་ཟེར་བཤད་ཅི། ང་བཅས་འདི་ཚུ་ནང་བཀའ་དྲིན་ལྡན་མི་འདི་ཚུ་ག་ར་ཧ་ཏོག་སྦེ་འདྲོག་སྟེ་གིས་ཚ་གྱང་ལང་སྟེ་གིས་ཨ་ནི་སྦེ་སྡོད་ཡི་ཟེར་ཞུ་ནི་ཨིན། དེ་འབད་རུང་ག་འདྲ་ནི་གསུམ་མི་རྒྱབ་ལས་ག་ར་ཨ་རྟག་ཧ་ལུགས་སྦེ་སེམས་ཁ་ལུ་ཚ་གྱང་དང་སྡུག་བསྔལ་ཡོད་དེ་འབད་རུང་ཏེ་ཨ་རྟག་ཧ་ལུགས་སྦེ་ར་འགྱོ་ཡི་ཟེར་ཞུ་ནི། ཏེ་ད་ལྟོ་ཚེ་ད་ལྟོ་འབད་རུང་ཨ་རྟག་ཧ་ལུགས་ལཱ་ནང་འགྱོ་མི་ཚུ་ལཱ་ནང་འགྱོ། དེ་ལས་སློབ་གྲྭ་ནང་འགྱོ་མི་ཚུ་སློབ་གྲྭ་ནང་འགྱོ་འབད་རུང་ཨ་རྟག་ཧ་ལུགས་སྦེ་ཐོ་ག་ནི་ཡང་མ་ཕོག་པར་སྦེ་ང་བཅས་ག་ར་ཨ་རྟག་ཧ་ལུགས་སྦེ་ར་ཡོད་ཟེར་ཞུ་ནི་ཨིན། ཏེ་ཀུ་ཝེཊ་ལུ་ཡོད་པའི་འབྲུག་པའི་སྐུ་ཚབ་ཡིག་ཚང་དང་འཁྲིལཝ་ད་ཁོང་གི་ཁ་ཐུག་ལས་ཀ་ཊར་ལུ་ཡོད་པའི་འབྲུག་པའི་མི་སྡེ་ཚུ་དང་གཅིག་ཁར་འབྲེལ་བ་འཐབ་སྟེ་ར་ཡོད་ཟེར་ཨིན་མས། ད་རུང་སྐུ་ཚབ་ཡིག་ཚང་གིས་མི་ཚུ་ལུ་ཁག་ཆེཝ་མེད་པ་ཅིན་འཛོམས་འཛོམས་རུབ་རུབ་འབད་ནི་ལས་འཛེམ་དགོ་པའི་ཁར་རྫས་བམ་ཚུ་བཀོ་སའི་ཉེ་འདབས་ལས་ཕར་སྡོད་ནི་ལས་འཛེམ་ནི་དེ་ལས་རྒྱལ་ཁབ་འདི་གི་ལམ་སྟོན་ཚུ་ལུ་གནས་དགོ་པའི་ཡང་སླབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱང་བསྒྲགས་ཁྲི་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། འབྲུག་ཟ་ཁང་ཚོགས་པ་གིས་གཞུང་ལུ་སྐྱིན་འགྲུལ་ཕར་འགྱངས་འབད་ནི་དང་དཔལ་འབྱོར་ལྷན་ཐབས་ལས་རིམ་གྱི་སྐྱིན་འགྲུལ་འདི་ཚུ་རྩིས་ཏེ་སྦེ་རྒྱབ་སྐྱོར་གྱི་གྲོས་འདེབས་ཁག་ལྔ་ཕུལ་དོ་ཡོདཔ་ཨིན་མས། ཨིས་ར་ཨེལ་གྱིས་ཀ་ཊར་ལུ་རྫས་བམ་ཅིག་བཀོ་ཡོདཔ་ཨིན་རུང་རྒྱལ་ཁབ་འདི་ནང་ཡོད་པའི་གི་འབྲུག་མི་ག་ར་ཉེན་སྲུང་དང་ལྡནམ་སྦེ་ར་ཡོདཔ་ཨིན་མས། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་བདུན་པའི་གི་ཚེས་19་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་ས་ཐག་རིང་སར་འགྲོ་འགྲུལ་འབད་ནི་གཤིན་པོའི་གི་མོ་རྩིས་བལྟ་ནི་དང་གཤིན་པོའི་གི་ལས་སྣ་སྒྲིག་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་ཉིན་མ་གི་ཆུ་ཚོད་12་དང་སྐར་མ་49་ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་བདུན་པའི་གི་ཚེས་20་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་ལྷ་གསོལ་གསོལ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་རྒྱུ་ནོར་དང་ས་གཞི་ཕྱི་ཁར་བཙོང་ནི་འདི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་དྲོ་པ་གི་ཆུ་ཚོད་10་དང་སྐར་མ་25་ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་རྐང་འཁྲི་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10་པའི་སྤྱི་ཚེས་1་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་ལུས་རྩལ་ཚོགས་པ་གིས་གསལ་བསྒྲགས་འབད་མི་ནང་ང་བཅས་ར་སྤྱི་ནོར་དམ་པ་དཔལ་མི་དབང་མངའ་བདག་རིན་པོ་ཆེ་མཆོག་གིས་གསེར་ཁྲི་མངའ་གསོལ་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་སྤྱི་ཟླ་11པའི་སྤྱི་ཚེས་1ལུ་བང་རྒྱུག་གི་འགྲན་བསྡུར་ལས་རིམ་འགོ་འདྲེན་འཐབ་ནི་ཟེར་མས། དེ་ཡང་དབྱེ་ཁག་གསུམ་སྦེ་ཡོདཔ་ད་དང་པ་ར་དམག་སྡེའི་ཕོ་སྐྱེས་དང་ཨམ་སྲུ་ཚུ་གི་དོན་ལུ་ཀི་ལོ་མི་ཊར་21། དེ་ལས་མི་མང་དང་སྐྱེས་ལོ་16ཡན་ཆད་འབད་མི་ཕོ་སྐྱེས་དང་ཨམ་སྲུ་གཉིས་ཆ་ར་གི་དོན་ལུ་ཀི་ལོ་མི་ཊར་21། དེ་བཟུམ་སྦེ་སྐྱེས་ལོ་50ཡན་ཆད་འབད་མི་ཕོ་སྐྱེས་དང་ཨམ་སྲུ་གཉིས་ཆ་ར་གི་དོན་ལུ་ཀི་ལོ་མི་ཊར་10འབད་མི་ཚུ་ཨིན་མས། བང་རྒྱུག་གི་དོན་ལུ་སྤྱི་ཟླ་10པའི་སྤྱི་ཚེས་24གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་འགྲན་བསྡུར་ལས་རིམ་འདི་ཡང་དམིགས་བསལ་གསེར་ཁྲི་མངའ་གསོལ་གྱི་དུས་སྟོན་ལུ་དམིགས་ཏེ་ཨིནམ་ལས་ག་ར་གིས་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2025དང་2026ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལེ་བི་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་12ལས་སྤྱི་ཟླ་11པའི་སྤྱི་ཚེས་30ཚུན་མགར་ས་རྫོང་ཁག་ལ་ཡག་གི་རྫོང་ཁག་འཁོར་ལམ་འདི་རྒྱ་སྐྱེད་ཀྱི་ལཱ་འབད་ནི་ཨིནམ་ལས་འབྲེལ་ཡོད་ལམ་འགྲུལ་པ་ཚུ་གིས་འགྲུལ་བཏང་དང་འགྲུལ་བཀག་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་15དྲོ་པ་ཆུ་ཚོད་10ལས་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་བརྟག་ཞིབ་འབད་ནི་གི་དོན་ལུ་ཡིག་ཚང་གི་དུས་ཚོད་ཁར་17698785དང་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲུག་པའི་ལག་ཤེསཔ་དང་ལག་བཟོ་མཁསཔ་ཚུ་གིས་བྷུ་ཊཱན་སིལ་ཨེ་ཝརཌ་ཐེངས་བདུན་པའི་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་གདམ་འཐུ་གྲུབ་པའི་མི་ངོམ་ཚུ་ལག་ཁྱེར་དང་དངུལ་རྐྱང་གསོལ་རས་བྱིན་ཐོག་ལས་ངོས་འཛིན་འབད་ནི་ཨིན་ཟེར་མས། སྤྲོ་བ་ཡོད་མི་ཚུ་གིས་ཐོ་བཀོད་འབྲི་ཤོག་ཚུ་སྤྱི་ཟླ་9པའི་སྤྱི་ཚེས་9ལས་སྤྱི་ཟླ་10པའི་སྤྱི་ཚེས་10གི་ནང་འཁོད་བཙུགས་དགོཔ་ད་དཔེ་ཚད་དང་སྦྲགས་ཞུ་ཡིག་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་མས། དེ་བཟུམ་སྦེ་ངོ་བཅར་ཚུ་གིས་གཤམ་འཁོད་ཀྱི་འབྲེལ་མཐུན་ཁ་བྱང་ཐོག་ལས་ཐོ་བཀོད་འབད་ནི་དང་ཡང་ན་ཡིག་ཆ་ངོ་མ་ཚུ་བསྣམས་ཏེ་ཚོང་འབྲེལ་ལས་ཁུངས་ནང་ལུ་བྱོན་རུང་བཏུབ་ཟེར་མས། ཁ་གསལ་གྱི་དོན་ལུ་དཀོན་མཆོག་སྒྲོལ་མ་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17595914དང་ཡང་ན་kdem@moice.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་25གི་རིང་གནས་ཁག་ལེ་ཤ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་གནས་སྐོརཔ་ཚུ་སེམས་བག་ཕེབས་ཏོག་ཏོ་དང་བསམ་པ་རྫོགས་ཏོག་ཏོ་སྦེ་གནས་ཚུ་མཇལ་ཁ་ཞུ་ནི་གི་གོ་སྐབས་ཕུལ་དོ་ཡོདཔ་ལས་ཤུལ་ལས་བློ་འགྱོད་མེད་པའི་ཞབས་ཏོག་སྤྲོད་དེ་ཡོདཔ་ཨིན། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་བྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་ཝོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་ཝོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་ཝོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། RMA གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་ཝོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ད་ད་རིས་ལས་རིམ་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་དབེན་མཁར་སོ་ནམ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ལས་རིམ་ནང་ལུ་གཙོ་བོ་ར་ཏེ་ཁོང་གི་ཁ་ཐུག་ལས་ད་རིས་ང་བཅས་ར་ཏེ་ལྡུམ་ར་རིག་པ་གི་ནང་ལུ་ཏེ་ཁོང་གིས་ཞིབ་འཚོལ་འདི་ཚུ་མཛད་དེ་གིས་སྦེ་ཏེ་འདི་ཚུ་འབདཝ་ཨིན་མས་ཟེར་ཞུ་ནི་ལགས། ད་ལྡུམ་ར་རིག་པ་ཟེརཝ་ད་ལུ་འདི་ནང་ལུ་ང་བཅས་ར་ཤིང་འབྲས་ཀྱི་རིགས་འདི་ཚུ་ཚོད་བསྲེ་གི་རིགས་འདི་ཚུ་ཏེ་ང་བཅས་ར་ཐོན་ཁུངས་ལུ་འབད་བ་ཅིན་མངམ་སྦེ་ཐོན་ཚུགས་མི་སྤུས་ཚད་ལས་བརྟེན་ཏེ་གིས་འབད་བ་ཅིན་ང་བཅས་ར་སྤུས་ཚད་ལེགས་ཤོམ་སྦེ་ཐོན་ཚུགས་མི་འདི་ཚུ་ཁོང་གི་ཁ་ཐུག་ལས་ཞིབ་འཚོལ་འདི་ཚུ་མཛད་དེ་གིས་སྦེ་དེ་ལས་ང་བཅས་ར་མི་སེར་སོ་ནམ་པ་འདི་ཚུ་ལུ་འདི་ཚུ་བཀྲམ་སྤེལ་འབད་དེ་གིས་སྦེ་ཏེ་ཁོང་གིས་ཕྱག་ལཱ་ངོ་མ་ཅིག་འདི་མཛད་པ་ལས་བརྟེན་ཏེ་གིས་སྦེ་ད་རིས་ནཱ་ས་གོ་ནང་ཁོང་ཞིབ་འཚོལ་པ་ཚུ་དང་གཅིག་ཁར་ལུ་ཏེ་འབྲེལ་བ་འཐབ་སྟེ་གིས་སྦེ་ཁོང་གི་ཁ་ཐུག་ལས་ཞིབ་འཚོལ་འདི་ཚུ་ཏེ་ག་དེ་སྦེ་མཛད་དོ་ག་འདི་ཚུ་ང་བཅས་ཀྱིས་དྲི་ལན་འདི་ཚུ་འབད་དེ་གིས་སྦེ་ཏེ་ནཱ་ལས་མར་ལས་རིམ་ཅིག་ཕུལ་ནི་འབད་དོ་ཟེར་ཞུ་ནི་ཨིན་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་ང་བཅས་ར་ཏེ་རྟ་མགོ་ལྕམ་གསོ་སྐྱོང་འབད་ས་གི་ཏེ་ས་ཁོངས་ནང་ཨིན་མས་ཟེར་ཞུ་ནི་ལགས། ག་ར་གིས་ད་ལྟོ་ནཱ་གཟིགས་ས་ཨིན་མས་ཟེར་ཞུ་ནི་ལགས། ད་ང་བཅས་ར་ཧོཊ་ཀེ་ལི་སིང་ཊེཀ་ནོ་ལོ་ཇི་ཟེར་དེ་སྦེ་ཞུཝ་ཨིན་མས་ལགས། ད་རིས་ཁོ་ར་གི་ད་འཕྲུལ་རིག་གི་འགྱུར་བ་ལས་བརྟེན་ཏེ་གིས་སྦེ་ཏེ་ནཱ་ཁོང་ཞིབ་འཚོལ་པ་འདི་ཚུ་གི་ཁ་ཐུག་ལས་འདི་ཚུ་ད་ང་བཅས་ར་འཕྲུལ་རིག་གི་ཐོག་ལས་སྦེ་འདི་ཚུ་ད་ང་བཅས་ར་གི་གཞན་དེ་ཅིག་གིས་འབད་བ་ཅིན་ད་དེ་སྦེ་ང་བཅས་ར་གི་ད་གརཱཕ་ཊིང་ཟེར་ད་ཤིང་འདི་ཚུ་འཐུ་བའི་གི་ནམ་དུས་ལུ་ད་ང་བཅས་ར་གི་འདི་ཚུ་ད་རྟ་མགོ་ཤིང་བཟུམ་ཅིག་འབད་བ་ཅིན་གནམ་མེད་ས་མེད་ལཱ་ཁག་ཨིན་མས་ཟེར་ཞུ་ནི་ལགས། ཨིནམ་ད་ལུ་ད་རིས་འཕྲུལ་རིག་གི་ཐོག་ལས་སྦེ་ཞིབ་འཚོལ་པ་འདི་ཚུ་གི་ཁ་ཐུག་ལས་མ་བཏུབ་བཏུབ་སྦེ་ཞིབ་འཚོལ་མཛད་དེ་གིས་སྦེ་འབད་བའི་སྐབས་ལས་ད་རིས་ཏེ་རྟ་མགོ་འདི་ཚུ་ཏེ་ང་བཅས་ར་གིས་མ་བཏུབ་བཏུབ་སྦེ་གནམ་མེད་ས་མེད་ལེགས་ཤོམ་སྦེ་སྐྱེ་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་མཛད་ཡི་ག་ཏེ་ཚར་ཅིག་ནཱ་དྲི་ལན་ཅིག་འབད་གེ་ཟེར་ཞུ་ནི་ལགས། ད་ཨ་ནི་ཅིག་གསུང་གནང་མས་ལགས། ཏེ་ག་དེ་སྦེ་ཁྱེད་འདི་ཚུ་གིས་ནཱ་ཨ་ནི་ཤིང་འཐུ་ནི་འདི་ཚུ་ད་རྟ་མགོ་ཤིང་བཟུམ་ཅིག་འབད་བ་ཅིན་ཏེ་གནམ་མེད་ས་མེད་ལཱ་ཁག་ཨིན་པའི་གི་ལོ་རྒྱུས་ཨིན་མས་ལགས། ད་རིས་ནཱ་འོངམ་ལྟཝ་ད་ལུ་ག་ར་ལེགས་ཤོམ་སྦེ་ར་སྐྱེ་ནུག་པ་ལགས། འདི་ཚུ་ག་དེ་སྦེ་མཛད་ཡི་ག་ཟེར་མི་ཅིག་ལགས། ཏེ་ང་བཅས་ཀྱིས་ཨ་ནི་ཧོཊ་ཀེ་ལི་སིང་ཊེཀ་ནོ་ལོ་ཇི་ཟེར་ང་བཅས་ཀྱིས་ནཱ་ལུ་གཞི་བཙུགས་འབད་དགོ་མི་གི་རྒྱུ་མཚན་གཙོ་བོ་ར་ཏེ་ང་བཅས་ཀྱི་རྟ་མགོ་ཤིང་བཟུམ་ཅིག་ཨིན་པ་ཅིན་ང་བཅས་ཀྱིས་ཕྱི་ཁར་སྨོ་ལགས། ཕྱི་ཁར་ལུ་ང་བཅས་ཀྱིས་གརཱཕ་ཊིང་རྐྱབ་པ་ཅིན་ལགས། ཕྱི་ཁར་ལུ་གརཱཕ་ཊིང་རྐྱབ་པ་ཅིན་སག་སེས་རེཊ་མ་པ་ལས་ར་མེད་ལགས། བརྒྱ་ཆ་ལས་འབད་བ་ཅིན་མཐོ་ཤོས་30་དེ་ཅིག་ཙམ་ཅིག་ཡོད་ལགས། ཏེ་ཕྱི་ཁར་ལུ་ང་བཅས་ཀྱིས་དབྱིན་ཟླ་གཉིས་པ་དང་གསུམ་པ་གི་ནང་ན་འབད་འོང་པ་ལགས་གརཱཕ་ཊིང་འདི་ལགས། ཏེ་ཨ་ནེམ་ཅིག་ནང་ལུ་ང་བཅས་གརཱཕ་ཊིང་རྐྱབ་ད་ལུ་མཐོ་ཤོས་ར་བརྒྱ་ཆ་30་ལས་ཀྱི་འོང་ནི་ར་མེད་ཟེར་ཞུ་ནི་སྦེ་ཨིན། དེ་ཡང་ག་ཅི་སྦེ་ཟེར་བ་ཅིན་ང་བཅས་ཀྱི་རྟ་མགོ་ཤིང་དང་སོ་སོ་ཤིང་འབྲས་ཀྱི་རིགས་མི་འདྲ་ལགས། སོ་སོ་ཤིང་འབྲས་ཀྱི་རིགས་ལི་ལོ་ཨེ་པཱལ་ལོ་ཨ་ནི་ཚུ་ཨིན་པ་ཅིན་ང་བཅས་ཀྱིས་དབྱིན་ཟླ་གཉིས་པ་དང་གསུམ་པ་ཕྱི་ཁར་ལུ་གརཱཕ་ཊིང་རྐྱབ་སྟེ་གིས་ར་འབད་རུང་སག་སེས་རེཊ་མ་པ་ལས་ར་ཐོན་འོང་ལགས། དེ་འབདཝ་ད་ལུ་ང་བཅས་ཀྱི་རྟ་མགོ་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ཁོ་ལུ་ལེགས་ཤོམ་སྦེ་འཐུ་ནི་གི་དོན་ལུ་ལགས་ང་བཅས་གརཱཕ་ཊིང་རྐྱབ་ད་ལུ་ཀེ་ལཱསི་སྨོ་ལགས། ཀེ་ལཱསི་ཟེར་མི་འདི་ཕོརམ་འབད་ནི་གི་དོན་ལུ་ཨ་ནི་རྟ་མགོ་ལུ་འདི་འབྲས་ཤོག་གི་མཐོ་ཚད་7་དགོ་ཟེར་ཨིན་མས་པ་ལགས། ཏེ་འབྲས་ཤོག་གི་མཐོ་ཚད་7་དེ་ལས་ཧིའུ་མི་ཌི་ཊི་ཨིན་པ་ཅིན་བརྒྱ་ཆ་80་དང་90་གི་བར་ན་དགོ་ཟེར་ཨིན་མས་ལགས། ཨ་ནི་མཐུད་འབྲེལ་འབད་ནི་གི་དོན་ལུ་ལགས། ཏེ་ཨ་ནི་འདི་ང་བཅས་ཀྱི་ཕྱི་ཁ་གི་གནས་སྟངས་ནང་དབྱིན་ཟླ་གཉིས་པ་དང་གསུམ་པ་ནང་ལུ་ང་བཅས་ཀྱིས་གརཱཕ་ཊིང་རྐྱབ་ད་ལུ་ང་བཅས་ཀྱིས་ཨ་ནེམ་ཅིག་གི་འབྲས་ཤོག་གི་མཐོ་ཚད་བྱིན་མི་ཚུགས་ལགས། ཏེ་ཨ་ནི་འབད་ནི་འདི་གིས་ཨ་ནི་ཊེཀ་ནོ་ལོ་ཇི་ཧོཊ་ཀེ་ལི་སིང་ཊེཀ་ནོ་ལོ་ཇི་འདི་གིས་འདི་ང་བཅས་ཀྱིས་ག་ཅི་འབདཝ་སྨོ་ཟེར་བ་ཅིན་ལགས། ཏེ་ང་བཅས་ཀྱིས་ཨ་ནི་འཐུས་མི་སྨོ་ལགས་གརཱཕ་ཊི་ཡུ་ནི་ཡཱན་གརཱཕ་ཊི་ཡུ་ནི་ཡཱན་གྱི་ཨ་ནཱ་ལུ་ང་བཅས་ཀྱིས་ཆུ་ཚ་ཏོམ་ཨ་ནཱ་ལས་ཕར་ཨ་ནི་པཱསི་འབད་བཅུག་ལགས། ཏེ་པཱསི་འབདཝ་ད་ལུ་ཆུ་ཚ་ཏོམ་འདི་ང་བཅས་ཀྱིས་འབྲས་ཤོག་གི་མཐོ་ཚད་7་ལུ་ཨ་ནི་བཞག་སྦེ་ལགས་སེན་སར་གྱིས། ཏེ་ཨ་ནེམ་ཅིག་སྦེ་བཞག་སྦེ་ང་བཅས་ཀྱིས་ཨ་ནི་ཊེཀ་ནོ་ལོ་ཇི་གི་ནང་ན་ལུ་ལགས་ཨ་ནི་ཅེམ་བར་ཟེར་སླབ་འོང་པ་ལགས། ཅེམ་བར་གྱི་ནང་ན་ལུ་ང་བཅས་ཀྱིས་ཟླཝ་གཅིག་གི་རིང་ལུ་བཞག་འོང་ལགས། ཟླཝ་གཅིག་གི་ནང་འཁོད་ནང་ལུ་ཨ་ནི་གརཱཕ་སག་སེས་ག་ར་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ད་ལྟོ་ནཱ་ད་འཕྲུལ་རིག་གི་འགྱུར་བ་ཅིག་ག་ཅི་འདུག་ཟེར་བ་ཅིན་ད་ཕྱི་ཁར་འབད་བ་ཅིན་ཏེ་འདི་ཚུ་སྐྱེ་མི་བཏུབ་ཟེར་འབྲས་གཞི་འདི་ཚུ་ཡང་ཁོ་དང་གཅིག་ཁར་ལུ་མཐུན་ཏོག་ཏོ་སྦེ་བཟོ་སྟེ་གིས་སྦེ་དེ་སྦེ་ཏེ་ང་བཅས་ར་སྐྱེ་བཏུབ་སྦེ་བཟོཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ག་དེ་སྦེ་ཨ་ནི་འཕྲུལ་རིག་གིས་ཨ་ནི་ག་དེ་སྦེ་བཟོཝ་ཨིན་ན་ཨ་ནི་ཅིག་གོ་རིམ་སྦེ་ཅིག་སླབ་གནང་མས། ཏེ་ད་ཅི་ཞུ་དོ་བཟུམ་སྦེ་ང་བཅས་ཆུ་ཚ་ཏོམ་ཨ་ནཱ་ལས་པཱསི་འབད་ནི་གི་དོན་ལུ་ཆུ་ཚ་ཏོམ་གྱི་ཊེངཀ་ཅིག་དགོ་ལགས། ཏེ་ཨ་ཕི་ནང་གཟིགས་པ་ཅིན་ང་བཅས་ཆུ་ཚ་ཏོམ་གྱི་ཊེངཀ་འདི་ཕར་གཟིགས་ཚུགས། ཏེ་ཨ་ཕི་ཊེངཀ་གི་ནང་ལུ་ང་བཅས་ཀྱིས་ཨ་ནི་ཧི་ཊར་བཙུགས་སྦེ་ལགས། འབྲས་ཤོག་གི་མཐོ་ཚད་50་ནང་ལུ་ང་བཅས་ཀྱིས་ཆུ་ཚ་ཏོམ་འདི་ཨ་ནི་འབད་འོང་ལགས། བོའིལ་འབད་འོང་སྨོ་ལགས། ཏེ་ཨ་ཕི་ཆུ་ཚ་ཏོམ་བོའིལ་འབད་མི་འབྲས་ཤོག་གི་མཐོ་ཚད་50་ནང་ཡོད་མི་འདི་ཨ་ནཱ་ལས་པཱསི་འགྱོ་འོང་ལགས། པཱསི་འགྱོ་སྦེ་ང་བཅས་ཀྱིས་གརཱཕ་ཊིང་རྐྱབ་ད་ལུ་གརཱཕ་ཊི་ཡུ་ནི་ཡཱན་སྨོ་ལགས། ཨ་ནི་ཡུ་ནི་ཡཱན་འདི་ཨ་ནི་ཆུ་ཚ་ཏོམ་པཱསི་འབད་མི་གི་ཨ་ནཱ་ལུ་ཕོགཔ་སྦེ་བཞག་འོང་ལགས། ཨ་ནི་སྦེ། ཏེ་ཕོགཔ་སྦེ་བཞགཔ་ད་ལུ་ཏེ་ང་བཅས་ཀྱི་ཨ་ནཱ་ཆུ་ཚ་ཏོམ་ཨ་ནཱ་ལུ་མ་འགྱོ་བའི་ཧེ་མ་ཨ་ནཱ་ལུ་སེན་སར་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སེན་སར་འདི་གིས་ཨ་ནི་གརཱཕ་ཊི་ཡུ་ནི་ཡཱན་ནང་དགོ་མི་གི་མཐོ་ཚད་ཨ་ནི་7་འབད་མི་འདི་ཨ་ནི་གིས་འབད་སྦེ་མེན་ཊེན་འབད་སྦེ་འབྲས་ཤོག་གི་མཐོ་ཚད་7་འདི་ཨ་ནཱ་ལས་པཱསི་འགྱོ་ཅི། དེ་ལས་ཁོ་ལུ་དགོ་པའི་གི་ཨ་ནི་མཐོ་ཚད་གུ་ཕོག་ནི་འདི་གིས་ཨ་ནི་སག་སེས་འདི་ཨ་ནི་སྦེ་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། གཞན་དེ་ཅིག་ཨ་རྟག་ར་ང་བཅས་ར་གིས་ད་སོན་སྦེ་ར་བཙུགས་བལྟ་དགོ་འདི་སྨོ་ལགས། དེ་ལས་རྡོག་མ་བཏགས་བཏགས་ཀྱི་བར་ན་ལུ་ལོ་ངོ་ག་དེམ་ཅིག་འགོརཝ་ཨིན་ན། ད་རིས་ད་ནཱ་ནི་ད་ཧོཊ་ཀེ་ལི་སིང་ཊེཀ་ནོ་ལོ་ཇི་གི་ཐོག་ལས་སྦེ་འབད་མི་གིས་འབད་བ་ཅིན་ཏེ་རྡོག་མ་བཏགས་ནི་གི་ནང་ལུ་དུས་ཚོད་ཀྱི་ཁྱད་པར་ཚུ་ག་དེ་སྦེ་ཨིན་ལགས། ང་བཅས་ཀྱིས་སོན་གྱི་ཐོག་ཁ་ལས་སྦེ་བཙུགས་མི་ལྕངམ་འདི་ཨིན་པ་ཅིན་ང་བཅས་ཀྱིས་ཉུང་ཤོས་ར་ལོ་10་15་དེ་ཅིག་གོང་ལུ་རྡོག་མ་བཏགས་ནི་གི་དོན་ལུ་ལགས། ཏེ་ང་བཅས་ཀྱིས་ད་ལྟོ་གརེཕ་ཊིང་རྐྱབ་འབད་བ་ཅིན་ཁོ་གི་ཨ་ནི་ཇུ་བི་ནའིལ་སི་ཊེཇ་འདི་ང་བཅས་ཀྱིས་མི་ནི་མའིཛ་འབད་བཏངམ་མས་པ་ལགས། ཏེ་ཨ་ནི་འབདཝ་ད་ལོ་3་དང་4་གི་ནང་འཁོད་ནང་ར་རྡོག་མ་བཏགས་ནི་འགོ་བཙུགས་འོང་ཟེར་ཞུ་ནི་ཨིན། མཐོ་རིམ་ཤེས་ཚད་འདི་ཚུ་མཐར་འཁྱོལ་ཏེ་ད་རེས་ཨ་ནི་བཟུམ་ད་ང་བཅས་ར་སོ་ནམ་གྱི་ལཱ་ནང་ལུ་སྤྲོ་བ་བཏོན་ཏེ་གིས་སྦེ་ད་རེས་ཁོ་ཏེ་ནཱ་ཏེ་མོང་སྒར་རྫོང་ཁག་འོག་གི་ཏེ་ཝེང་མཁར་གཡུས་ཚན་ནང་ལུ་སྦེ་ཏེ་ཁོ་ར་གི་ཁ་ཐུག་ལས་ཨ་ནི་སྦེ་བཟོ་སྟེ་གིས་སྦེ་འདུག་ལགས། ཏེ་རྒྱབ་སྐྱོར་འདི་ད་རེས་ཏེ་ང་བཅས་ར་ཏེ་སོ་ནམ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་གི་ཁ་ཐུག་ལས་གནང་། ཁོ་ར་འདི་ནང་ལུ་ཏེ་བུང་བཙུགས་ཏེ་གིས་སྦེ་ཏེ་ལཱ་འདི་ཚུ་འབདཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཁོ་ར་གིས་ཏེ་ག་དེ་སྦེ་འགོ་བཙུགས་ཡི་ག་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས་ཁྱོད་ལུ་སྨོ་ཤིག། ད་དྲི་བ་ཟེར་རུང་དང་པ་ར་ད་རེས་ད་ཁྱོད་ར་ཨ་ནི་རྟ་མགོ་གི་ཏེ་ལྕངམ་གསོ་སྐྱོང་ཁང་ཅིག་གཞི་བཙུགས་འབད་དགོ་པས་ཟེར་མནོ། ཏེ་ག་དེ་སྦེ་མནོ་བསམ་བཏང་སྟེ་གིས་སྦེ་ག་དེ་སྦེ་འགོ་བཙུགས་བཙུགསཔ་སྨོ་ལགས། ད་ཨིང་སྐད་ནང་ལས་འབད་བ་ཅིན་ནར་ས་རི་ཟེར་སླབ་མས་ལགས། ལགས། ཏེ་ཨ་ནི་གནམ་ལོ་2021་ནང་ལས་འགོ་བཙུགས་ཡི་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ཚུན་ཚོད་འབདཝ་ད་ལུ་ལོ་ངོ་བཞི་དེ་ཅིག་ཡར་སོ་ནུག་ལགས། ཏེ་དེ་འབད་བའི་སྐབས་སུ་ལུ་ད་ཨ་ནི་ཏེ་ལཱསཊ་ཡར་ཨིན་མས་ལགས། ལཱསཊ་ཡར་དེ་ཅིག་ནང་ང་གིས་ཝཱལ་ནཊ་ཨ་ནི་རྟ་མགོ་གི་ཤིང་འདི་ཏེ་གརེཕ་ཊིང་འབད་ནི་ང་གིས་འགོ་དང་པ་ཨ་ནཱ་ལས་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ཨ་ནི་འགོ་བཙུགསཔ་ད་ལུ་ཏེ་དང་པ་ར་ཨ་ནི་ཤིང་ཁལ་ཨ་ནི་500་དེ་ཅིག་ཤིང་ལགས། རུཊ་སི་ཊོག་500་དེ་ཅིག་ང་གིས་གརེཕ་ཊིང་འབད་ད་ཡི་ཟེར་ཞུ་ནི་ལགས། དེ་ལས་ཨ་ནི་གརེཕ་ཊིང་འབད་ལྟཝ་ད་ལུ་ཏེ་ནཱ་སག་སེསི་རེཊ་འདི་ཏེ་ཕྱི་ཁར་འབད་བ་ཅིན་30%་ཡང་འོང་མི་བཏུབ་པས་ལགས། ཏེ་500་འབད་བའི་སྒང་ལས་ཏེ་ཤིང་ཁལ་གཅིག་ཏེ་ཨམ་ཅིག་ཨམ་ཅིག་འོང་མས་ཟེར་ཞུ་ནི་ལགས། ཏེ་དེ་ནང་ལས་ཏེ་ང་གནམ་མེད་ས་མེད་ཏེ་ཨ་ནི་རྟ་མགོ་ཤིང་གི་སྤྲོ་བ་ཐེབས་ཅིག་ར་སྐྱེས་སྦེ་ཏེ་དེ་བཟུམ་འདི་ད་ཨ་ནི་ཀར་ལེབ་དང་ནཱ་ARDC རི་སརཆ་སེན་ཊར་གྱིས་སྦེ་ང་ཨ་ནི་འདུག་ཟེར་རྒྱབ་སྐྱོར་འབད་ནི་ཟེར་སླབ་སྦེ་ཏེ་ཨ་ནི་བཟུམ་འོང་པའི་སྐབས་སུ་ལུ་ང་སྤྲོ་བ་ཐེབས་སྐྱེས་ཏེ་ཏེ་ང་གིས་གཞི་བཙུགས་འབད་ནི་ཨ་ནི་བཟུམ་འགོ་བཙུགས་ནི་ཟེར་སླབ་སྦེ་ང་གིས་སྤྲོ་བ་སྐྱེས་ཏེ་ཨ་ནི་བཟུམ་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་ལགས། ད་ད་རེས་ཁྱོད་ར་ཨ་ནི་བཟུམ་ད་སོ་ནམ་གྱི་ལཱ་འབད་དེ་ཨ་ནི་བཟུམ་སྦེ་གི་ཏེ་ལེགས་ཤོམ་སྦེ་སྐྱེ་བཏུབ་ལེགས་ཤོམ་སྦེ་ལཱ་འདི་ཚུ་འབད་ཚུགས་པས་འབདཝ་ད་ལུ་སེམས་ཁ་ལུ་ངལ་རངས་ཅིག་ག་དེ་སྦེ་བྱུངམ་མས། ཁྱོད་ར་ད་སོ་ནམ་གྱི་ལཱ་ནང་ལུ་བརྩོན་ཤུགས་བསྐྱེད་ནི་གི་དོན་ལས་ད་འདི་ཐེབས་ཅིག་ར་འོང་ནི་འདུག་ག་ལགས། ཁྱོད་ཀྱི་སྤྲོ་བ་ཅིག་ག་དེ་སྦེ་འོང་། ལགས་ལགས། ཏེ་ཨ་ནི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་འདུག་ཟེར་ཞུ་ནི་ཨིན་ལགས། ཏེ་ང་ར་འབད་རུང་ད་གརེ་ཇུ་ཨེཊ་འབད་ནི་འདི་གིས་ལགས་ཨ་ནི་ལཱ་ཧེ་མ་ཨ་ནི་བཟུམ་ཏེ་མི་སེར་སོ་ནམ་པ་གི་ལཱ་འདི་མ་འབད་ཟེར་ཞུ་ནི་ཨིན་ལགས། ཨ་ནི་འབད་འབདཝ་ད་ད་ཅིག་སྤྲོ་བ་ཡང་ཐོན་ཟེར་ཞུ་ནི་ཨིན་ལགས། ད་ཊེཀ་ནོ་ལོ་ཇི་ཨ་ནི་བཟུམ་འོང་ཏེ་ཊེཀ་ནོ་ལོ་ཇི་ད་ལྷམ་པ་སླབ་པ་ཅིན་ཏེ་མ་འདྲཝ་མ་འདྲཝ་ལེ་ཤ་འདུག་ཟེར་ཞུ་ནི་ཨིན་ལགས། ཏེ་ང་གིས་ཨ་ནི་བཟུམ་ཧོཊ་ཀེ་ལོ་སིན་ཊེཀ་ནོ་ལོ་ཇི་ཟེར་སླབ་སྦེ་འགོ་བཙུགས་ཏེ་ཨིན་ལགས། ཏེ་ཨ་ནི་བཟུམ་སྦེ་ད་སྤྲོ་བ་ཐེབས་སྐྱེས་ཏེ་ར་འབད་ནི་གི་སེམས་དང་ཨ་ནི་རེ་བ་ཡོད་ཟེར་ཞུ་ནི་ལགས། ད་མཇུག་ཅིག་སྨོ་ཁྱོད་ཁ་ཐུག་ལས་སྤྱིར་བཏང་ན་གཞོན་འདི་ཚུ་གི་ཁ་ཐུག་ལས་ད་ང་བཅས་ར་ཚོང་ལཱ་གསརཔ་ག་ཅི་ར་འགོ་འདི་བཙུགས་ཏེ་གི་སྦེ་འབད་ཞུ་རུང་སྨོ་ད་བསླབ་བྱ་ཅིག་འགོ་བཙུགས་པའི་གི་ནམ་དུས་ལུ་གདོང་ལེན་བྱུང་དོ་ཨིན་མས། ཨིན་རུང་རང་གིས་འདི་ནང་ལུ་ཏེ་རང་གིས་བུང་བཙུགས་ལཱ་འབད་སྨོ་ལགས། ད་ཨ་ནི་འབད་བ་ཅིན་འབད་མ་ཚུགསཔ་ཅིག་མེད་པའི་གི་ལོ་རྒྱུས་མས་པ་ལགས། གནམ་མེད་ས་མེད་ད་རིས་ནཱ་འོང་ལྟཝ་ད་ལུ་ཁྱོད་ར་གི་ལྕངམ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་སྐྱེས་འདུག་པ། ད་ཨ་ནི་འབདཝ་ད་ལུ་ད་ག་ཅི་ར་སླབ་ནི་ཡོད་རུང་བསླབ་བྱ་བཟུམ་ཅིག་འབད་རུང་ཁྱོད་ར་ན་གཞོན་ཆ་རོགས་འདི་ཚུ་གི་དོན་ལས་ཚོང་ལཱ་འགོ་བཙུགས་མི་འདི་ཚུ་གི་དོན་ལས། མངམ་ར་ད་ཕྱི་རྒྱལ་ཁབ་ནང་འགྱོཝ་མས་ཟེར་ཞུ་ནི་ལགས། ད་ཕྱི་རྒྱལ་ཁབ་ནང་འགྱོ་དགོཔ་ཅིག་མིན་འདུག་ཟེར་ཞུ་ནི་ལགས། ཕྱི་རྒྱལ་ཁབ་ནང་ལཱ་འབད་དོ་བཟུམ་སྦེ་ང་བཅས་ནཱ་ལཱ་འབད་བ་ཅིན་ཏེ་འབད་མ་ཚུགསཔ་ཅིག་མིན་འདུག་ཟེར་ཞུ་ནི་ལགས། མ་པ་ཏི་རུ་ཐད་ཁར་ལྷོདཔ་ད་འདི་མར་ཌོ་ལར་ཨིན་མེན་ན། ལགས། ཨ་ནི་གི་ཁྱད་པར་ཅིག་བྱུངམ་མ་ཤེས། ད་ལཱ་འབད་རང་གིས་དཀའཝ་སྤྱད་འབད་བ་ཅིན་ཌོ་ལར་འདི་ནཱ་ར་འདུག་ཟེར་ཞུ་ནི་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་ཀརྨ་གཡང་འཛོམས་ཏེ་ང་དང་གཅིག་ཁར་ལུ་ཡོད་ཟེར་ཞུ་ནི་ལགས། ད་མོ་ར་བཟུམ་ཅིག་འབད་བ་ཅིན་ད་ད་རིས་ང་བཅས་ར་ནཱ་ཞིབ་འཚོལ་ལྟེ་བ་ནང་ལུ་ཏེ་ཚོད་བསྲེ་གི་རིགས་ནང་ལུ་ཏེ་ཞིབ་འཚོལ་པ་ཅིག་ཨིནམ་ལས་བརྟེན་ཏེ་གིས་སྦེ་ད་རིས་ཏེ་ནཱ་ཞིབ་འཚོལ་ལྟེ་བ་གི་ཁ་ཐུག་ལས་སྦེ་དེ་ཚུ་ད་ང་བཅས་ར་གི་ཚོད་བསྲེ་གི་ནང་ལུ་ག་ཅི་ར་ཞིབ་འཚོལ་མཛད་དོ་ག་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས། དང་པ་ར་སྨོ་ལགས། ཏེ་ད་རིས་ནཱ་ཚོད་བསྲེ་གི་རིགས་འདི་ཚུ་ཏེ་ག་ཅི་ག་ཅི་བཟུམ་ཅིག་ར་ནཱ་ལུ་ཞིབ་འཚོལ་འབད་དེ་གིས་སྦེ་དེ་ཚུ་ག་ཅི་བཟུམ་ཅིག་ར་མཛད་དོ་ཟེར་མི་ཅིག་ལགས། ད་ནཱ་ལུ་འབད་བ་ཅིན་ང་བཅས་ཀྱིས་ད་ཚོད་བསྲེ་རིགས་རྣམས་གསརཔ་དེ་ལས་ད་རུང་ཐོན་ཤུགས་འབད་བ་ཅིན་ཨ་ཙི་མངམ་ཐོན་མི་ཞིབ་འཚོལ་འདི་ག་ཅི་གུ་གཞི་བཞག་སྟེ་འབད་དོ་ཟེར་བ་ཅིན་ང་བཅས་ཀྱིས་འགོ་དང་པ་ར་ཡིལཌ་ཟེར། དཔེར་ན་འབད་བ་ཅིན་ང་བཅས་ཀྱིས་ད་བྲོ་ཀོ་ལི་སྨོ་ལགས། མེ་ཏོག་ཧན་ཟེར་ཟེར་ཞུ་མི་པ་ལགས། བྲོ་ཀོ་ལི་ལུ་འབད་བ་ཅིན་ང་བཅས་ཀྱིས་ད་ལྟོ་འབད་བ་ཅིན་རིགས་རྣམས་སེན་ཊོ་རོ་ཟེར་ཅིག་འདུག་པ་ལགས། ད་སེན་ཊོ་རོ་རྐྱངམ་ཅིག་གིས་མི་བཏུབ་པས། ད་རུང་ང་བཅས་ཀྱིས་རིགས་སོ་སོ་ཅིག་དགོ་པས་ཟེར་སྨོ་ལགས། ད་ཨ་ནི་གིས་འབད་འབད་ང་བཅས་ཀྱིས་རིགས་སོ་སོ་ཅིག་ཡར་ལས་བཏང་མི་པ་ལགས། ང་བཅས་ལུ་ཞིབ་འཚོལ་འབད་ནི་གི། ད་ཨ་ནི་བཏང་མི་འདི་ང་བཅས་ག་ཅི་གུ་གཞི་བཞག་སྟེ་བལྟ་དོ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ལགས་ཨིན་ལགས། གཅིག་འདི་ཐོན་ཤུགས་འབད་བ་ཅིན་ཨ་ནི་ད་སེན་ཊོ་རོ་དང་ཨ་ནི་འབདཝ་ད་ལུ་ག་འདི་ལེགས་ཤོམ་ཐོནམ་མས་ག། ཨ་ནི་བཟུམ་སྦེ་ཐོན་ཤུགས་ཡང་བལྟ། དེ་ལས་གཅིག་འབད་བ་ཅིན་གདོང་ལེན་ལགས། ནད་འབུབ་དང་ནད་གཞི་སྨོ། ག་འདི་གིས་གདོང་ལེན་ལེགས་ཤོམ་སྦེ་འབད་ཚུགས་པས་ག་བལྟ་སྦེ། དེ་ལས་ཨ་ནི་གུ་གཞི་བཞག་སྟེ་སྦེ་ང་བཅས་ཀྱིས་རི་ལིསི་ཟེར། ད་ཨ་ནི་ང་བཅས་ཀྱིས་ ཧའི་ཌྲོ་པོ་ནིཀ་གི་ཊེཀ་ནིཀ་བཞི་དེ་ཅིག་ཡོད་ལགས། ཏེ་ཨ་ནི་ཡོད་པའི་ནང་ལས་གསུམ་ནང་ལུ་ས་ཁོངས་བཙུགས་ཏེ་ཡོད་ལགས། ད་དུས་ཅི་གི་ལོ་ནང་འབད་བ་ཅིན། ཏེ་ཨ་ནི་འབདཝ་ད་ང་བཅས་ཀྱིས་ད་ཧའི་ཌྲོ་པོ་ནིཀ་གི་བཅུད་ག་ཅི་བཟུམ་ཅིག་ནང་ས་ཁོངས་ཀྱི་འོང་མས་ག། དེ་ལས་ཧའི་ཌྲོ་པོ་ནིཀ་གི་ཊེཀ་ནིཀ་གསུམ་ནང་ལས་ག་འདི་ལེགས་ཤོམ་འདུག་ག་འདི་གི་ཞིབ་འཚོལ་འབད་དོ་ཟེར་ཞུ་ནི་ལགས། དུས་ཅི་གི་ལོ་ནང་འབད་བ་ཅིན་ལགས། ད་ཨ་ནི་ས་ཁོངས་ད་ང་བཅས་ར་རྡོག་མ་སྦེ་ར་སྐྱེ་དགོ་པས་སྨོ་ལགས། ད་ཧའི་ཌྲོ་པོ་ནིཀསི་ནང་ལུ་འབད་བ་ཅིན་ཏེ་མང་ཤོས་ཅིག་ང་བཅས་ར་འདབ་མ་གི་རིགས་འབད་བ་ཅིན་ཏེ་ལེགས་ཤོམ་སྦེ་ར་སྐྱེ་ཚུགས་པས། དེ་འབདཝ་ད་ལུ་རྡོག་མ་བཏགས་ནི་གི་ནང་ལུ་འདི་གནམ་མེད་ས་མེད་ལཱ་ཁག་བཏང་མས་ཟེར་དེ་སྦེ་སླབ་ཨིན་མས། ཏེ་ད་རེས་འོང་ལྟཝ་ད་ལུ་ཏེ་ས་ཁོངས་འདི་ཚུ་ཡང་གནམ་མེད་ས་མེད་ལེགས་ཤོམ་སྦེ་རྡོག་མ་བཏགས་ཏེ་གི་སྦེ་འདུག་པ་ལགས། ད་ཨ་ནི་འབདཝ་ད་ལུ་ད་ག་དེ་སྦེ་ང་བཅས་ར་ཨ་ནི་བཟུམ་གྱི་ལཱ་འབད་ཚུགས་ནི་མས་ག་ལགས། ག་ར་ག་དེ་སྦེ་འདུག་ལགས། ཏེ་གཙོ་བོ་ར་ང་བཅས་ཀྱི་ཧའི་ཌྲོ་པོ་ནིཀ་གི་འབད་དགོ་མི་གི་ཨ་ནི་འདི་གཅིག་འདི་ང་བཅས་ཀྱི་ད་ད་རེས་ནངས་པ་ཡུཐ་སྨོ་ལགས། ང་བཅས་ཀྱི་ད་ན་གཞོན་ཚུ་སོ་ནམ་གྱི་ལཱ་ནང་ལུ་བརྩོན་ཤུགས་བསྐྱེད་མི་འདི་དཀོན་དྲགས་འདུག་པ་ལགས། ཨ་ནི་འབད་ནི་དེ་གིས་གཅིག་འདི་ང་བཅས་ཀྱིས་ཨ་ནི་ལུ་ཕོ་ཀཱསི་འབད་འབདཝ་ཨིན་ཟེར་ཞུ་ནི། ཁོང་ཚུ་ལུ་མནོ་བསམ་བཏང་སྟེ་གིས་ད་ཞིབ་འཚོལ་འབད་དོ་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ཀྱིས་ད་ཞིབ་འཚོལ་འདི་འབད་དགོ་མི་འདི་ང་བཅས་ཀྱིས་ད་ས་མེད་ས་གི་ས་གོ་ནང་ལས་ཕར་ཧའི་ཌྲོ་པོ་ནིཀ་ཟེར་མི་ནང་འདི་ང་བཅས་ཀྱིས་ཝར་ཊི་ཀཱལ་སི་པེསི་ལག་ལེན་འཐབ་ཚུགས་པ་ལགས། ཏེ་ཝར་ཊི་ཀཱལ་སི་པེསི་ལག་ལེན་འཐབ་ཚུགས། ཡར་དང་མར་གྱི་ཨ་ནི་སི་པེསི་འདི་ལག་ལེན་འཐབ་ཚུགས། ཨ་ནི་འབདཝ་ད་ལུ་ད་ང་བཅས་ཀྱིས་ས་གོ་ཆུང་ཀུ་ཅིག་ནང་ལུ་དཔེར་ན་ལུ་ང་བཅས་ཀྱིས་ད་24 མི་ཊར་སི་ཀོ་ཡར་ཨིན་མས་སྨོ་ལགས། ཨ་ནཱ་བར་ན་གི་NFT་ཟེར་མི་འདི་24 མི་ཊར་སི་ཀོ་ཡར་ནང་ལུ་ང་བཅས་ཀྱིས་594 པི་ལཱནཊསི་བཙུགས་ཚུགས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ས་ཁོངས་ཆུང་ཀུ་ཅིག་ནང་ལུ་ང་བཅས་ཀྱིས་ལོ་ཐོག་མངམ་བཏབ་ཚུགས་པའི་གི་ཁེ་ཕན་ཡོད་ཟེར་ཞུ་ནི། ལགས་སོ། ད་ད་ལྟོ་ང་དང་གཅིག་ཁར་ལུ་ནཱ་ཏེ་ཀུན་བཟང་འཕྲིན་ལས་ཡོད་ཟེར་ཞུ་ནི་ལགས། ཏེ་ད་རིས་ནཱ་ཞིབ་འཚོལ་ལྟེ་བ་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་ཨིན་ཊར་ཀོརོ་པིང་ཟེར་ད་ང་བཅས་ར་ས་ཞིང་གཅིག་ནང་ལུ་ཏེ་ལོ་ཐོག་གཉིས་གཉིས་རེ་གཅིག་ཁར་བཏབ་སྦེ་བཙུགས་མི་འདི་ཨིན་མས་ཟེར་ཞུ་ནི་ལགས། ད་དཔྱེ་འབད་བ་ཅིན་ཨ་ནི་བཟུམ་ཅིག་ཨིན་ལགས། ད་ལྟོ་ནཱ་ཏེ་བྲོ་ཀོ་ལི་བཙུགས་ཏེ་ཨིན་མས། ད་ཨ་ནི་དང་གཅིག་ཁར་ལུ་ནཱ་གེ་ཛ་འདི་ཚུ་ཡང་བཙུགསཔ་ཨིན་མས་ལགས། གཅིག་ཁར་ལུ་ས་ཞིང་གཅིག་ནང་ལུ། ད་ཨ་ནི་འབདཝ་ད་ལུ་འདི་ཚུ་ཁོང་གིས་ད་ལྟོ་ཞིབ་འཚོལ་འབད་བའི་སྒང་ཨིན་མས་ཟེར་ཞུ་ནི་ལགས། ད་རིས་ཨིན་ཊར་ཀོརོ་པིང་སྨོ་ལགས། ད་ང་བཅས་ར་ས་ཞིང་གཅིག་ནང་ལུ་ལོ་ཐོག་གཉིས་གཉིས་རེ་ཏེ་དེ་སྦེ་བཏབ་སྦེ་འབདཝ་ད་ལུ་དེ་གིས་ཏེ་མ་པ་ཞིབ་འཚོལ་ཅིག་ད་ལྟོ་ག་དེ་སྦེ་འགོ་བཙུགས་ཡི་ག་ཟེར་མི་ཅིག་ལགས། ཨ་ནི་ཨིན་ཊར་ཀོརོ་པིང་ཟེར་མི་འདི་ད་སྤྱིར་བཏང་ཨ་ནི་ཧེ་མ་འདི་དང་ཕུ་ལས་ར་ག་ཏེ་ལས་ཕར་འདི་ལག་ལེན་འཐབ་སྟེ་སྡོད་ནུག་ལགས། ང་བཅས་ཤར་ཕྱོགས་ལུང་ཕྱོགས་ད་འབྲུག་རྒྱལ་ཁབ་ནང་ལུ་ཡང་གེ་ཛ་དང་གཅིག་ཁར་ལུ་ཧེ་མ་འབད་བ་ཅིན་ཏེ་ང་བཅས་ར་གི་སེམས་ཅན་མེན་པ་སོ་ཡ་བིན་བཟུམ་ཅིག་དེ་བཟུམ་ཨིན་ཊར་ཀོརོབ་འབད་འབད་སྡོད་ནུག་པ་ལགས། ཨིན་ས་ཅི་རུང་ར་ད་དེང་སང་ད་རེས་ནངས་པ་ཏེ་ང་བཅས་ར་གི་ཨིན་ཊར་ཀོརོ་པིང་ཟེར་ད་ང་བཅས་གེ་ཛ་འདི་ཨ་རྟག་ག་ཨིནམ་སྦེ་བཞག་སྟེ་གི་སྦེ་ལགས། ཁོང་གི་པི་ལཱནཊ་པོ་པུ་ལེ་ཤཱན་འདི་ག་ཨིནམ་སྦེ་བཞག་སྟེ་གི་སྦེ། སོ་ད་ཨ་ནི་ཐོག་ཁ་ལུ་ཏེ་ང་བཅས་ར་གི་ཚོད་བསྲེ་ཅིག་ནང་ན་ལུ་མཉམ་འབྲེལ་སྦེ་བཙུགས་ཏེ་གི་འབད་བ་ཅིན་འདི་ནང་ལས་ཐོན་ཤུགས་ཐོན་ཏེ་གི་སྦེ་མི་སེར་ལུ་གི་འབབ་ཁུངས་ཅིག་བཟོ་མི་ཚུགས་ག་ཟེར་མནོ་སྟེ་གི་སྦེ་འདི་ལུ་དམིགས་པ་བསྐྱེད་དེ་གི་སྦེ་ཏེ་མ་ང་བཅས་ར་གི་ཨིན་ཊར་ནེ་ཤ་ནཱལ་སེན་ཊར་ཅིག་ཡོདཔ་ལགས། ད་International Maize and Wheat Research Centre ཟེར་SIMIT་ཟེར་སླབ་མས་པ། ཨ་ནི་གི་རྒྱབ་སྐྱོར་གྱི་ཐོག་ལས་སྦེ་ཏེ་ང་བཅས་ར་གི་Additive Wide Row Intercropping་ཟེར་ད་ཨེ་ཌི་ཊིབ་ཟེར་ཞུ་དགོ་མི་འདི་གཙོ་བོ་ར་ཏེ་གེ་ཛ་གི་ད་པི་ལཱནཊ་པོ་པུ་ལེ་ཤཱན་འདི་སྨོ་ལགས། ད་ཨེ་ཀར་གཅིག་ནང་འབད་བ་ཅིན་28000་དེ་ཅིག་འགྱོ་འོང་ལགས། ཨ་ནི་འདི་ང་བཅས་ར་གིས་མ་འདྲཝ་འབད་ཞིན་ན་དེའི་ཐོག་ཁ་ལུ་ལོ་ཐོག་གསརཔ་གཞན་བཙུགས་ཏེ་གི་སྦེ་འདི་གི་ཁེ་ཕན་མི་སེར་གྱིས་ཐོབ་ཚུགས་མི་ཅིག་ལུ་ཏེ་ཨེ་ཌི་ཊིབ་ཨིན་ཊར་ཀོརོ་པིང་ཟེར་ཨ་ནི་སྦེ་ཨིན་ལགས། ད་དཔྱེ་འབད་བ་ཅིན་ད་དུས་ཅི་གི་ནང་ལུ་ང་བཅས་ཀྱིས་མོ་བཏབ་བཟུམ་ཅིག་ཨིན་ལགས། ག་ཅི་སྨོ་ཟེར་བ་ཅིན་ན་ཧིང་དབྱིན་ལོ་2024་ལུ་རྐྱངམ་ཅིག་ང་བཅས་ཀྱིས་འདི་ཞིབ་འཚོལ་འདི་འགོ་བཙུགས་ཚུགས་ཅི། འདི་ཡང་མར་བསམ་གཏན་གླིང་གི་ཞིབ་འཚོལ་ལྟེ་བ་ནང་ལུ་སྦེ་འགོ་བཙུགས་ཅི་ལགས། དང་པ་ཨིན་ཊར་ཀོརོབ་འབདཝ་ད་ལུ་ཚོད་བསྲེ་གདམ་འཐུ་རྐྱབ་ཐངས་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ཏེ་ང་བཅས་ར་གིས་ལྟ་འབད་བ་ཅིན་ཚོད་བསྲེ་འདི་མ་པ་ཏེ་ཚོང་འབྲེལ་ལེགས་ཤོམ་ཨིན་མི་ཚོད་བསྲེ་འདི་ར་གདམ་ཁ་རྐྱབ་སྟེ་ཡོད་ཟེར་ཞུ་ནི། འདི་ནང་ལུ་ད་ནཱ་བུ་གིས་གཟིགས་ཚུགས་པས། ད་ནཱ་འབད་བ་ཅིན་མེ་ཏོག་ཧེང་ཚད་ཨིན་མས། དེ་ལས་གཉིས་པ་ཟེརཝ་ད་ལུ་ང་བཅས་ཀྱིས་ཨེ་མ་གདམ་ཁ་རྐྱབ་སྟེ་ཡོད། དེ་ལས་གསུམ་པ་འབདཝ་ད་ལུ་ལ་ཕུག་དམརཔོ། དེ་ལས་ང་བཅས་ར་གི་ཧེང་ཚད། འདི་དང་འདྲཝ་སྦེ་ང་བཅས་ར་གི་བེ་སིམ་ཨ་ནི་ལྔ་གདམ་ཁ་རྐྱབ་སྟེ་ཡོད་ལགས། ད་དུས་ཅི་ནང་ལུ་ང་བཅས་ཞིབ་འཚོལ་འབད་ཚར་འབད་དེ་གི་སྦེ་ཏེ་ཨ་ནཱ་ལས་ཐོན་ཤུགས་འདི་ག་མངམ་འདུག་ག། ག་འདི་གིས་མངམ་མི་སེར་ལུ་ཕན་ཐོགས་ནི་མས་ག་འདི་གདམ་ཁ་རྐྱབ་སྟེ་གི་སྦེ་དོ་རུང་དབྱིན་ཟླཝ་བརྒྱད་པ་དགུ་པ་དེ་ཅིག་ལས་ང་བཅས་དོ་རུང་ལོ་ཐོག་གསརཔ་ཏེ་ལེགས་ཤོམ་མེད་མི་འདི་ཚུ་ང་བཅས་ཀྱིས་སྦེ་བཀོ་བཞག་སྟེ་གི་སྦེ་ལེགས་ཤོམ་ཨིནམ་གདམ་ཁ་རྐྱབ། དེ་ལས་དོ་རུང་གསརཔ་ཨ་ནི་སྦེ་འབད་ནི་གི་ཨ་ནི་ཟེར་ཞུ་ནི་ལགས། ད་གདོང་ལེན་ཅིག་ཨ་ནི་མི་འབྱུང་ག་ལགས། ད་རེས་ཅིག་ལས་བརྟེན་ཏེ་གི་སྦེ་སྨོ་ལགས། དཔྱེ་འབད་བ་ཅིན་གེ་ཛ་ཨིན་མས། ད་གེ་ཛ་ལས་བརྟེན་ཏེ་གི་སྦེ་ལ་ལུ་གེ་ཛ་ནང་བཏང་མི་གི་འབུཔ་འདི་ལས་བརྟེན་ཏེ་གི་སྦེ་ད་ཚོད་བསྲེ་གུ་ད་ཉེན་ཁ་འདུག་པ་ལགས། ཡང་ཅིན་ད་ཚོད་བསྲེ་གི་ལས་བརྟེན་ཏེ་གི་སྦེ་གེ་ཛ་ལུ་ཨ་ནི་བཟུམ་མའི་གི་གདོང་ལེན་རེ་མི་འབྱུང་ག་ལགས། ཏེ་ཨ་ནི་ཐད་ཁར་ལྷོདཔ་ད་ལུ་ཏེ་མ་པ་ད་གདོང་ལེན་འདི་འབྱུང་སྲིད་ལགས། ཨིན་ས་ཅི་རུང་ར་ཏེ་ག་ཅི་སྨོ་ཟེར་བ་ཅིན་ད་གེ་ཛ་དང་ཚོད་བསྲེ་གི་ད་འདི་ཁོང་ང་བཅས་འབད་བ་ཅིན་ཕེ་མི་ལི་ལགས་མེན་པ་ལགས། ཇི་ནཱས་ར་སོ་སོ་འབད་ནི་དེ་གིས་ཏེ་གནམ་མེད་ས་མེད་ཕར་ཚུར་ཏེ་མི་འབོང་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ཏེ་ཁོང་གཉིས་ཀྱི་ད་ ལོ་ཐོག་ཨིན་ས་ཅི་རུང་ར་ཏེ་ཁོང་གཉིས་ཀྱི་ཕེ་མི་ལི་ཡོདཔ་ལགས། ཨ་ནི་ཨིས་པི་ཤིས་སོ་སོ་ཅིག་འབད་ནི་འདི་གིས་ད་གེ་ཛ་བཟའ་མི་འདི་གིས་ཚུར་བཟའ་མི་ཚུགས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ད་ལྟོ་ཨ་ནི་གི་ཐད་ཁར་ལྷོདཔ་ད་ཡང་ང་བཅས་ཀྱིས་ཞིབ་འཚོལ་འབད་དེ་ལགས། ད་གེ་ཛ་དང་ཚོད་བསྲེ་མཉམ་འབྲེལ་སྦེ་བཙུགས་པ་ཅིན་ཏེ་གེ་ཛ་ལུ་ནདཔ་སྐྱེ་ཧིང་ག་དེ་སྦེ་འདུག་ག། ལོ་ཐོག་གི་ཨ་ནི་ད་འབུཔ་འདི་ཚུ་གི་ནདཔ་ག་དེ་སྦེ་སྐྱེཝ་མས་ག། ཨ་ནི་འདི་ཚུ་ང་བཅས་ཞིབ་འཚོལ་འབད་ནི་སྦེ་ཨིན་ལགས། འདིའི་ཐོག་ཁར་ལུ་ད་ཐོན་ཤུགས་རྐྱངམ་ཅིག་མེན་པར་འབད་ཞིནམ་ལས་ད་ནངས་པ་གནངས་ཚེ་ལེགས་ཤོམ་ཐོན་ཏེ་གིས་སྦེ་མི་སེར་ལུ་ཏེ་ང་བཅས་ཀྱིས་ཨ་ནི་ལེགས་ཤོམ་འདུག་ཟེར་སླབ་པའི་སྒང་ལས་ད་འབུཔ་གི་ཐད་ཁར་ཡང་ནད་གཞིའི་ཐད་ཁར་ཡང་ཏེ་གོ་བ་བརྡ་སྤྲོད་འབད་དགོཔ་འདུག་པ་ལགས། ཨ་ནི་ཡང་ང་བཅས་ཞིབ་འཚོལ་གྱི་ཨ་ནི་ཡིག་ཆ་ནང་ལུ་ག་ར་ཚུད་དེ་ཡོད། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ནཱ་ད་ཇིན་བེངཀ་ཟེར་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། སོན་མཛོད་ཁང་འདི་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་སོན་མཛོད་ཁང་ཟེརཝ་ད་ལུ་འདི་ག་དེམ་ཅིག་ལུ་ང་བཅས་ཀྱིས་ད་སྤྱིར་བཏང་མི་སེར་གྱིས་ད་ཧ་གོ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་ཇིན་བེངཀ་ཟེརཝ་ད་ལུ་སྨོ་ལགས། ད་སོན་མཛོད་ཁང་ཟེར་སླབ་ཨིན་མས། ད་ག་ཅི་ག་ཅི་ར་འདི་ནང་ལུ་ད་ཇིན་བེངཀ་ནང་ལུ་ག་ཅི་ག་ཅི་ར་བཞགཔ་ཨིན་ན་ག་དེ་སྦེ་ཨིན་ན་ཨ་ནི་སྐོར་ལས་ཅིག་སླབ་གནང་མས། ཏེ་སོན་མཛོད་ཁང་འདི་ཏེ་གཙོ་བོ་ར་ཏེ་སོན་གྱི་རིགས་འདི་ཚུ་ཏེ་མ་འོངས་པ་ནང་ལུ་ལག་ལེན་འཐབ་ནི་གི་དོན་ལུ་ཏེ་ང་བཅས་ཀྱིས་ཨ་ནི་ཏེ་ཡུན་བརྟན་གྱི་དོན་ལུ་ཨ་ནི་ཏེ་བདག་འཛིན་འབད་དེ་བཞགཔ་ཨིན་ཟེར་ཞུ་ནི་ལགས། ལགས། ད་ཨ་ནི་ག་དེ་སྦེ་བཞག་ཚུགསཔ་སྨོ་ལགས། ད་སོན་འདི་ཚུ་དེ་ལས་རིགས་ག་ཅི་ག་ཅི་ར་ཡོད་ན་དེ་ལས་ང་བཅས་ར་གིས་ད་སོན་འདི་ཚུ་མ་ཡལ་བར་སྦེ་འདི་ནང་ལུ་བཞག་ནི་གི་དོན་ལས་ཨིན་མས་པ་ལགས། ཡུན་བརྟན་གྱི་ཐོག་ལས་སྦེ་བཞག་ནི། ཨ་ནི་འབདཝ་ད་ལུ་ཏེ་ད་རིས་ག་ར་ང་བཅས་ར་འཁྱགས་སྒྲོམ་ནང་ལུ་བཙུགས་ཨ་ནི་སྦེ་མཐོངམ་ཨིན་མས། ང་བཅས་ཀྱིས་བལྟཝ་ད་ལུ་ཏེ་འདི་ཚུ་ག་དེ་སྦེ་བསགས་སྦེ་དེ་ལས་བཞག་ཚུགསཔ་ཨིན་ན་ཨ་ནི་ཚུ་གི་སྐོར་ལས་ཅིག་སླབ་གནང་མས་ལགས། ལགས་ལགས། ཏེ་འདི་ནང་ལུ་གཙོ་བོ་ར་ཨ་ནི་སོན་གྱི་རིགས་ལས་སྨོ་ལགས། ཏེ་འབྲུ་སྣ་གི་རིགས་དང་དེ་བཟུམ་སྦེ་ཏེ་ཚོད་བསྲེ་གི་རིགས་ཏེ་ང་བཅས་ར་ཨ་ནི་ད་local traditional varieties སླབ་མས་སྨོ་ལགས། ཏེ་ང་བཅས་ཀྱི་རིགས་འདི་ཚུ་ཏེ་འདི་ནང་ལུ་ཏེ་བདག་འཛིན་འབད་དེ་ཡོད་ཟེར་ཞུ་ནི། ཏེ་འདི་ཚུ་ཡང་ཏེ་ང་བཅས་ཀྱི་ནང་ལུ་ཏེ་ཝེ་ཀུམ་པེཀ་སྦེ་ཏེ་སིལ་རྐྱབ་སྦེ་ཏེ་ང་བཅས་ཀྱི་ད་ཌིག་རི་སེལ་སི་ཡས་འབད་བ་ཅིན་minus21degree Celsius ནང་ལུ་སྦེ་ཏེ་བདག་འཛིན་འཐབ་སྟེ་བཞག་དོ་ཟེར་ཞུ་ནི་ལགས། ཏེ་འདི་ཚུ་ག་ར་ཏེ་ཡུན་བརྟན་ཏེ་ལོང་ཊརམ་པི་རི་སར་ཝེ་ཤཱན་གྱི་དོན་ལུ་ཨིན་ཟེར་ཞུ་ནི་ལགས། ལོ་ལས་ལོ་བཅུ་གི་སྦེ་བཞག་ཚུགས་ཡོད་ལགས། འདི་ཚུ་ག་དེ་སྦེ་འབདཝ་སྨོ་ལགས། ཏེ་ད་ལྟོ་ང་བཅས་ནཱ་གི་ད་ཨ་ནི་སོན་འདི་ཚུ་ལགས། ཏེ་ང་བཅས་ནཱ་ཨ་ནི་མཛོད་ཁང་འདི་སྤྱི་ལོ་2015ལུ་སྦེ་ཏེ་གཞི་བཙུགས་ཏེ་འབད་དེ་ཡོད་ཟེར་ཞུ་ནི་ལགས། དེ་ཡང་ང་བཅས་ནཱ་NBC སྨོ་ལགས། དེ་ཡང་ཕ་གི་ཏེ་ང་ཕ་གི་དོན་ལུ་ཏེ་ང་བཅས་ཀྱི་བེཀ་ཨཔ་བཟུམ་ཅིག་ཨིན་ཟེར་ཞུ་ནི་ལགས། ཏེ་ཨ་ནི་འདི་ཚུ་ད་ལྟོ་ཚུ་2015ལས་འགོ་བཙུགས་སྦེ་ད་ལྟོ་ནཱ་ལུ་ཏེ་ང་བཅས་ཀྱིས་བདག་འཛིན་འབད་དེ་བཞགཔ་ད་ལུ་ཏེ་ད་ལྟོ་ཨིང་སྐད་ནང་འབད་བ་ཅིན་ཝའི་བི་ལི་ཊི་ཟེར་མེན་པ་ལགས། ཨ་ནི་སི་ཊིལ་ཏེ་ཝའི་བཱལ་འདུག་ཟེར་ཞུ་ནི་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་སྔོ་ཚལ་འཛུགས་སྐྱོང་གི་ཁྱིམ་ཟེར་ད་ང་བཅས་ར་ཚལ་ལུ་བཙུགས་ས་གི་ས་གོ་ནང་ལུ་ཨིན་མས་ཟེར་ཞུ་ནི་ལགས། ད་གཞན་དེ་ཅིག་གིས་འབད་བ་ཅིན་ད་ང་བཅས་ར་ཚལ་ལུ་འདི་ཚུ་ད་ཕྱི་ཁ་ལས་ཕར་ང་བཅས་ཀྱི་ས་གོ་ལས་ཕར་བཙུགསཔ་ཨིན་མས། ད་རིས་ཁོང་ནཱ་སྔོ་ཚལ་འཛུགས་སྐྱོང་གི་ཁྱིམ་ནང་ལུ་བཙུགས་སྦེ་འབདཝ་ད་ལུ་དེ་ཚུ་གི་ཁྱད་པར་ཅིག་ག་དེ་སྦེ་ཡོདཔ་ཨིན་ན། ཏེ་ད་རིས་ནཱ་ད་ཨ་ནི་བཟུམ་མའི་གི་ང་བཅས་ར་གི་ཚལ་ལུ་ལས་བརྟེན་ཏེ་གིས་སྦེ་ད་སྤྱིར་བཏང་མི་སེར་ལུ་བཀྲམ་སྤེལ་འབད་དེ་ལས་ཏེ་འབབ་ཁུངས་འདི་ཚུ་ཡང་ག་དེ་སྦེ་བཟོ་ཚུགསཔ་ཨིན་ན་འདི་ཚུ་གི་སྐོར་ལས་ང་བཅས་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ལགས། ད་ད་ལྟོ་ང་བཅས་ར་ཚལ་ལུ་འདི་ཚུ་གི་སྐོར་ལས་ཅིག་ཏེ་སླབ་གནང་མས། ག་དེ་སྦེ་ཨིན་ན། ཏེ་ད་རིས་ང་བཅས་ར་ནཱ་ད་ལྟོ་ཁྱེད་མོ་བཏབ་ཀྱི་དོན་ལས་ཨིན་ན་འདི་ཚུ་ཡང་ཅིན་ད་ཕྱི་ཁར་ང་བཅས་ར་སྤྱིར་བཏང་མི་སེར་སོ་ནམ་པ་འདི་ཚུ་ལུ་བཀྲམ་སྤེལ་འབད་ནི་གི་དོན་ལས་སྦེ་བཟོ་བཟོཝ་ཨིན་ན་འདི་ཚུ་ག་དེ་སྦེ་ཨིན་ན་ཅིག། ལགས་ལགས། བཀའ་དྲིན་ཆེ་ལགས། ཏེ་ང་བཅས་ཀྱི་ཨ་ནི་འདི་protected citriculture ཟེར་སླབ་ཨིན་ལགས། ལགས། ཏེ་ཨ་ནི་ནང་ལུ་ང་བཅས་ཀྱི་ད་ལྟོ་ཞིབ་འཚོལ་ངོ་མ་འདི་ར་ང་བཅས་ཀྱི་orange varieties སྨོ་ལགས། Orange varieties ཟེར་སླབ་ཨིན། ད་ལྟོ་ང་བཅས་ཀྱི་སི་ཊྲཱས་ཀྱི་འོག་ལུ་ལགས་mandarin varieties དང་orange varieties ཟེར་རྣམ་པ་གཉིས་ཡོད་ལགས། ལགས། ཏེ་ཨ་ནི་འབདཝ་ད་ང་བཅས་ཀྱི་ད་ལྟོ་ཨ་ནི་ཆུ་ཤུལ་གྱི་ཁྱིམ་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཀྱི་མངམ་ར་ང་བཅས་ཀྱི་orange varieties འདི་ཚུ་ཡོད་ལགས། ལགས། ཏེ་ཨ་ནི་ད་ལྟོ་ང་བཅས་ཞིབ་འཚོལ་འབད་བའི་སྒང་ཨིན་ལགས། ཨ་ནི་varieties ད་ལྟོ་orange varieties བརྒྱད་དེ་ཅིག་ཡོད་ལགས། ཏེ་ཨ་ནི་ནང་ལས་ག་འདི་ལེགས་ཤོམ་འོང་མས་ག་ལགས། ཇུས་ཀྱི་དོན་ལུ་ཨིན་ན་ངོ་མ་ར། ལགས། ཏེ་ད་ལྟོ་ཨ་ནི་ཞིབ་འཚོལ་འབད་བའི་སྒང་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་འདི་ང་བཅས་ཨ་ནི་ཞིབ་འཚོལ་གྱི་དོན་ལུ་ཨིན་ལགས། ཨ་ནི་protected citriculture འདི་ལགས། ལགས། ལགས། ཏེ་གཉིས་པམ་འདི་ང་བཅས་ཀྱི་ད་གནམ་གཤིས་འགྱུར་བ་དང་འཁྲིལ་སྦེ་ཨ་ནི་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ད་ཚལ་ལུ་རྐྱངམ་ཅིག་མེན་པར་ལགས་ཤིང་འབྲས་ཀྱི་རིགས་ག་ཅི་ནང་ར་ཨིན་ཏེ་གིས་ར་འབད་རུང་ང་བཅས་ཀྱི་ནད་གཞི་དང་འབུཔ་སྨོ་ལགས། ལགས། ཨ་ནི་གི་གནམ་མེད་ས་མེད་ཨ་ནི་འདུག་ལགས། ཅེ་ལེན་ཇེས་སྨོ། ལགས། གདོང་ལེན་གནམ་མེད་ས་མེད་གདོང་ལེན་སྦོམ་འདུག་ལགས། ཏེ་ཨ་ནི་འབདཝ་ད་ང་བཅས་ཀྱི་ནཱ་ལུ་protected citriculture ཟེར་ཨ་ནི་ཆུ་ཤུལ་གྱི་ཁྱིམ་ནང་ལུ་བཙུགསཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ནད་གཞི་ལས་ཡང་བཀག་ཐབས་འབད་ཚུགས་པས་ལགས་དང་པ། གཉིས་པ་འདི་འབུཔ་སྨོ་ལགས། ཕུརུཊ་ཕ་ལའི་ཟེར་ད་ལྟོ་ཨ་ནི་ཚལ་ལུ་ནང་ལུ་ཨ་ནི་འབུཔ་ཨ་ནི་གནམ་མེད་ས་མེད་ཨ་ནི་གནོད་པ་རྐྱབ་མི་འདི་ཨ་ནི་ཕུརུཊ་ཕ་ལའི་སླབ་མི་ཅིག་ཡོད་ལགས། ཨ་ནི་ཕུརུཊ་ཕ་ལའི་འདི་གིས་ང་བཅས་ཀྱི་ཚལ་ལུ་ཚུ་ག་ར་ས་ཁར་འབུད་འགྱོ་འོང་ལགས་གདོང་མ། ཏེ་ཨ་ནི་གི་དོན་ལུ་སྦེ་ང་བཅས་ཀྱིས་ཨ་ནི་ནང་ལུ་ཞིབ་འཚོལ་འབད་དོ་ཟེར་ཞུ་ནི་སྦེ་ཨིན་ལགས། ཏེ་གསུམ་པམ་འདི་ང་བཅས་ཀྱི་ད་ལྟོ་ཨ་ནི་གིརིན་ཧའུསི་འདི་60 by 5 meter ཨིན་ལགས། ཏེ་ཨ་ནི་ཨིན་པ་ཅིན་300 meter square ཨིན་མས་སྨོ་ལགས། ཏེ་ཨ་ནེམ་ཅིག་ས་གོ་ཆུང་ཀུ་ཅིག་ནང་ལུ་ང་བཅས་ཀྱིས་ཤིང་ད་ལྟོ་ཨ་ནི་ནང་ཨིན་པ་ཅིན་ཤིང་64ཡོད་ལགས། ཏེ་ཧའི་ཌེན་སི་ཊི་པི་ལེན་ཊིང་སྨོ་ལགས། ཨ་ནི་ཤིང་གཉིས་གཉིས་ཀྱི་བར་ན་ལུ་ས་གོ་ཡང་ཨ་ཙི་ཆུང་ཀུ་སྦེ་བཞག་སྦེ་ཏེ་ས་གོ་ཆུང་ཀུ་ཅིག་ནང་ལུ་ཤིང་མངམ་སྦེ་ལཱ་འབདཝ་ད་ཡང་བདེ་ཏོག་ཏོ་འཇམ་ཏོག་ཏོ་ཏེ་ཨ་ནི་ཨེམ་ཅིག་ཨ་ནི་ག་ཅི་ལོ་མེ་ནེཇ་མེནཊ་གི་ཐད་ཁར་ལས་འབད་རུང་ག་ཅི་གི་ཐད་ཁར་ལས་འབད་རུང་ཨ་ཙི་འཇམ་ཏོག་ཏོ་འོང་ནི་གི་དོན་ལུ་ཏེ་གཙོ་མི་གཙོ་ར་ང་བཅས་ཀྱི་ན་གཞོན་འདི་ཚུ་ཨ་ནི་སོ་ནམ་གྱི་ལཱ་ལུ་སྤྲོ་བ་བསྐྱེད་ཚུགས་ནི་གི་དོན་ལུ་སྦེ་ཨ་ནི་གི་དམིགས་པ་བསྐྱེད་དེ་གིས་སྦེ་ང་བཅས་ཀྱིས་གཞི་བཙུགས་འབད་འབདཝ་ཨིན་ཟེར་ཞུ་ནི་སྦེ། ད་ཚལ་ལུ་གི་རིགས་དང་ག་དེ་ཅིག་ཟེར་སླབ་ད་ད་རིས་ང་བཅས་ར་སྤྱིར་བཏང་ད་གཡུས་ཁ་ནང་ལས་ཕར་ཡང་ང་བཅས་ཀྱིས་ཚལ་ལུ་འདི་ཚུ་ཐོབ་ཨིན་པས་ལགས། འདི་ཚུ་ང་བཅས་པགས་ཀོ་ཤུབས་སྦེ་ཟ་མི་འདི་ད་མེན་ཌ་རིན་ཟེར་སྨོ་ལགས། ད་རིས་ནཱ་ཏེ་ད་ཅི་ནཱ་མེ་ཌམ་གྱིས་གསུངས་མི་ནང་ལུ་ད་ཇུ་སི་ཟེར་གནམ་མེད་ས་མེད་ང་བཅས་ར་ཁུ་བ་ཡོད་པའི་ཁུ་བ་འཐོན་སྦེ་ད་ང་བཅས་ར་གི་ཁུ་བ་འདི་ཚུ་བཟོ་བའི་གི་ནམ་དུས་ལུ་ཏེ་མངམ་སྦེ་འཐོན་ནི་མས་པ། ད་ཨ་ནི་འབདཝ་ད་ལུ་འདི་ཚུ་གི་རིགས་ག་དེ་སྦེ་ནཱ་ལུ་འདི་ཚུ་བཙུགས་ཏེ་ཡོད་ག། འདི་ཚུ་ད་ལྟོ་ག་དེ་སྦེ་ཡོད་ལགས། ཨ་ནི་ཚུ་གི་སྐོར་ལས་ཅིག། ད་ལྟོ་ང་བཅས་ཀྱི་ཨ་ནི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་བེང་མཁར་ནང་ཨིན་པ་ཅིན་ང་བཅས་ཀྱི་ད་ལྟོ་རིགས་བརྒྱད་དེ་ཅིག་ཡོད་ལགས། ཨ་ནི་ཨོ་རེནཇ་ཝེ་རའི་ཊིས་ལགས། ཏེ་ཨ་ནི་ཚུ་ག་ར་ཧེ་མ་ཨོསི་ཊྲེ་ལི་ཡ་ལས་འབག་འབགཔ་ཨིན་མས་ལགས། 2016ནང་། ཏེ་ཨ་ནཱ་ལས་ང་བཅས་ཀྱིས་ད་ལྟོ་ཞིབ་འཚོལ་འབད་བའི་སྒང་ར་ཡོད་ལགས། ང་བཅས་གཅིག་འདི་ང་བཅས་ཞིབ་འཚོལ་ང་བཅས་ནཱ་བེང་མཁར་ནང་ང་བཅས་ཞིབ་འཚོལ་ལྟེ་བ་ནང་ལུ་ར་འབད་ནི་ཨིན། ཏེ་གཉིས་པམ་འདི་ང་བཅས་ཀྱི་ས་མཐོ་ཚད་སོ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 ་ནང་ཏེ་ས་མཐོ་ཚད་600་600འབད་མི་མི་ཊར་600འབད་མི་གི་ས་གོ་ཨ་ནི་སོ་ནམ་པ་གི་ཨ་ནཱ་ཡང་འབད་དེ་ཡོད་ཟེར་ཞུ་ནི་སྦེ། གཅིག་འདི་ང་བཅས་ཀྱི་མར་ལྗང་གདོང་སྨོ་ལགས། ལྗང་གདོང་ནང་གཅིག་འབད་དེ་ཡོད། དེ་ལས་གཅིག་འདི་སྐྱེངས་མཁར་ནང་གཅིག་འདི་ཁྲི་དང་སྦས་ནང་སྦེ་མཐོ་ཚད་ཨ་ནི་སོ་སོ་སོ་ཡོད་མི་གི་ས་གོ་ནང་ག་དེ་སྦེ་འོངམ་མས་ག། ཨ་ནི་ཚུ་བལྟ་ནི་གི་དོན་ལུ་ད་ལྟོ་ཞིབ་འཚོལ་འབད་བའི་སྒང་ར་ཡོད་ཟེར། ད་ཕྱི་ཁ་དང་ནང་ན་གི་ཁྱད་པར་ད་ནང་ན་ཟེརཝ་ད་ལུ་ད་རིས་ད་ང་བཅས་ར་ཆུ་ཤོག་གིས་བཟོ་སྟེ་གིས་སྨོ་ལགས། ད་ཨ་ནི་གི་ནང་ན་འབད་བ་ཅིན་ཏེ་རྡོག་མ་ང་བཅས་ཀྱིས་ག་དེམ་ཅིག་བཏང་མི་འདི་ཅིག་འོང་ག། ཏེ་ཕྱི་ཁ་འབད་བ་ཅིན་འབུཔ་རེ་ད་ཏེ་དེ་ལས་སྨོ་ཤིག་ལགས། ཨ་ནི་བཟུམ་མའི་གི་གདོང་ལེན་ལེ་ཤ་བྱུང་མི་མས། ཨ་ནི་ཚུ་གི་ཁྱད་པར་ཅིག་ག་དེ་སྦེ་ཡོདཔ་ཨིན་ན་ཟེར་མི་ཅིག། ལགས་ལགས། ཕྱི་ཁ་གི་ཨིན་པ་ཅིན་ང་བཅས་ཀྱི་ཚལ་ལུ་ཤིང་འདི་ཚུ་མང་ཤོས་ར་རྡོག་མ་ག་ར་ཨ་ནི་ཕུརུཊ་ཕ་ལའི་ལས་བརྟེན་ཏེ་གིས་སྦེ་ག་ར་འབི་འགྱོ་སྟེ་གིས་སྦེ་ལགས། ཏེ་མཐོ་ཤོས་ར་ང་བཅས་ཀྱིས་བརྒྱ་ཆ་20 30དེ་ཅིག་ཙམ་ཅིག་ཧར་བེསཊ་འབད་ཚུགས་པས་ལགས། ག་ར་འབི་འགྱོ་བས་ལགས། ཏེ་ཨ་ནི་ནང་ན་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ང་བཅས་བརྒྱ་ཆ་ལས་བརྒྱ་ཆ་ག་ར་ང་བཅས་ཀྱིས་ཨ་ནི་ཧར་བེསཊ་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ད་རིས་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་ནཱ་ཏེ་མོང་སྒར་རྫོང་ཁག་འོག་གི་ཏེ་བེང་མཁར་ཏེ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་ནང་ལུ་ཏེ་འོང་སྦེ་འདི་ནང་ལུ་ཁོང་ཞིབ་འཚོལ་པ་ཚུ་དང་གཅིག་ཁར་ལུ་ཏེ་ད་རིས་ཞིབ་འཚོལ་འདི་ཚུ་ཏེ་ག་དེ་སྦེ་ར་མཛད་དོ་ག། གཅིག་ཁོང་ད་རིས་ནཱ་ཏེ་སོ་ནམ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་གི་ཁ་ཐུག་ལས་འགན་ཁུར་ཅིག་ག་ཅི་བསྣམས་ཏེ་གིས་སྦེ་ཏེ་ཞིབ་འཚོལ་འདི་ཚུ་མཛདཔ་སྨོ་ཟེར་བ་ཅིན་ཏེ་ང་བཅས་ར་ཀི་ནི་ཝ་ལགས། ད་ཨ་ཞེ་ཧེ་ཅུམ་ཟེར་སླབ་ཨིན་མས། དེ་ལས་ཤིང་འབྲས་ཀྱི་རིགས་འདི་ཚུ་དེ་ལས་གེ་ཛ་གུ་ཏེ་ཤུགས་བཏོན་ཏེ་གིས་སྦེ་འདི་ཚུ་ཞིབ་འཚོལ་མཛད་དེ་གིས་སྦེ་ད་གཙོ་བོ་ང་བཅས་ར་མི་སེར་གྱི་ཏེ་འཚོ་བ་སོ་ནམ་འདི་ཚུ་ཏེ་འདི་ནང་ལུ་ང་བཅས་ར་གིས་ཡར་རྒྱས་གཏང་དགོ་པ་ཅིན་འདི་ནང་ལུ་ཏེ་ང་བཅས་ར་གི་ལོ་ཐོག་འདི་ཚུ་ཏེ་ཐོན་ཁུངས་འདི་ཚུ་ཏེ་འབོར་ཆེ་ཏོག་ཏོ་སྦེ་ཐོན་ཚུགས་པའི་གི་སྤུས་ཚད་དང་ལྡན་ཏོག་ཏོ་སྦེ་ཏེ་ཐོན་ཚུགས་པའི་གི་ད་ང་བཅས་ར་གི་ཤིང་འབྲས་ཀྱི་རིགས་འབད་རུང་འདྲ་གེ་ཛ་འབད་རུང་འདྲ་འདི་ཚུ་ཨིན་པ་ལས་བརྟེན་ཏེ་གིས་སྦེ་ད་རིས་ཁོང་གིས་ཞིབ་འཚོལ་མཛད། འདི་ཚུ་ད་ང་བཅས་ར་སྤུས་ཚད་དང་ལྡན་པའི་ཐོན་ཤུགས་སྦོམ་སྦེ་ཐོན་མི་གི་ཏེ་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་གུ་ཞིབ་འཚོལ་མཛད་དེ་གིས་སྦེ་འདི་ཚུ་དེ་སྦེ་མཛདཔ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། Here are few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though this may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow deep breaths, feel your feet grounded on the floor and ask yourself, what are the five things I can see? What are the four things I can hear? What can I smell? How does it feel under my fingers? Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. ལམ་སྲོལ་གྱིས་ཕྱུག་པའི་འབྲུག་རྒྱལ་ཁབ་ནང་མི་དང་སེམས་ཅན་དེ་ལས་རང་བཞིན་གནས་སྟངས་ཀྱི་བར་ན་མཐུན་སྒྲིལ་ལེགས་ཤོམ་ཡོདཔ་ལས་བརྟེན་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་རབས་ཆད་ནིའི་ཉེན་ཁ་ཡོད་པའི་ཆུ་བྱ་ཕོཝ་དཀརཔོ་ཉམས་སྲུང་འབད་ནི་དང་མི་སྡེ་གོང་འཕེལ་གཏང་ཐབས་ལུ་རྫོང་ཁག་མང་རབས་ཅིག་ནང་ལྟ་སྐོར་གནས་ཁྱིམ་གྱི་ཐོག་ལས་ཞབས་ཏོག་ལེ་ཤ་བྱིན་མིའི་གྲས་ལས་སྤུ་ན་ཁ་རྫོང་ཁག་འདི་སྐྱེ་ལྡན་རིམ་སྣ་དང་ལམ་སྲོལ་གྱིས་ཕྱུག་པའི་རྫོང་ཁག་ཅིག་ཨིན། རང་གི་བྱ་ཐབས་བདེ་ཧིང་དང་འཁྲིལ་འདི་ཁར་བྱོན་པ་ཅིན་ཉམས་དགའ་བ་དང་སེམས་བག་ཆགས་པའི་ལྟ་སྐོར་གནས་ཁྱིམ་ཡང་སྤུས་ཚད་དང་ལྡན་པའི་ཡོདཔ་ལས་བརྟེན་འདི་ཁར་བྱོན་ཏེ་མྱོང་མི་དགའ་བ་འདི་རང་གི་མི་ཚེ་ནང་ལུ་དགའ་ཤོས་ཅིག་ལུ་འགྱུར་ཚུགས། རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེའི་རྒྱབ་སྐྱོར་ཐོག་ལས་ལྟ་སྐོར་གནས་ཁྱིམ་བཙུགས་ཡོད་མི་འདི་གིས་ཁོང་ར་དང་ཁོང་རའི་མི་སྡེ་ནང་ལུ་ཕན་ཐོགས་བྱུང་ཡོད་མི་དང་རབས་ཆད་ནིའི་ཉེན་ཁ་ཡོད་པའི་ཆུ་བྱ་ཕོཝ་དཀརཔོ་ཉམས་སྲུང་འབད་ནི་ནང་ག་ཅི་ར་འབད་ཡོད་ག་གི་སྐོར་ལས་ཤེས་ནི་གི་དོན་ལུ་ལྟ་སྐོར་ལུ་འགྱོ་གེ། ཁུ་རུ་ཐང་ལས་ཀི་ལོ་མི་ཊར་25་དེ་ཅིག་གི་ས་ཁར་འཛོམས་གླིང་ཐང་གི་ཉེ་འདབས་ལུ་ཡོད་པའི་ཨམ་ཀུ་ལེ་གི་ལྟ་སྐོར་གནས་ཁྱིམ་ནང་ལུ་འབྲུག་མི་གིས་ཡང་མ་དོ་བར་ཕྱི་རྒྱལ་གྱི་མགྱོནམ་ཚུ་ཡང་འོང་དོ་ཡོདཔ་ལས་འབྲུག་པའི་རང་ལུགས་ཀྱི་བཞེས་སྒོ་ཚུ་ཟ་ནིའི་གོ་སྐབས་ཐོབ་སྟེ་འདུག། RSPN གིས་ང་བཅས་ནཱ་དམ་རྫོང་གི་སྦོ་ལོགས་མེན་ནི་ཟེརཝ་ད་དེ་ལས་ནཱ་ལུ་ཧོམ་སི་ཊེ་མིན་འདུག། དེ་ལས་ཆུ་བྱ་ཕོཝ་དཀརཔོ་འདི་འཁྱམས་ས་གི་ས་གོ་ཅིག་ཨིན་པས། ཏེ་མགྱོནམ་མངམ་འོང་ནི་གི་ཨ་ནི་འདུག་ཟེར་སླབ་སྦེ་སྦེ་འགོ་བཙུགས་ཡི་ལགས། ད་རེས་བཟོ་ཚརཝ་ད་འབད་ཟེར་གནམ་མེད་ས་མེད་དགའ་ཡི། ཏེ་དེ་ལས་ཁེ་ཕི་ནི་འདུག་ཟེར་ཞུ་དོ་ལགས། ས་གོ་འདི་ལས་བྱང་ཁ་ཐུག་མགར་ས་འགྱོ་བའི་ལམ་བདའ་སྟེ་འགྱོ་བའི་སྐབས་མཛེས་ཆ་དང་ལྡན་པའི་ཁར་རང་བཞིན་གནས་སྟངས་ཀྱིས་ཕྱུག་པའི་ས་ཆ་འདི་དཀར་སྦིས་ས་ཨིན། ཨཔ་དཀོན་མཆོག་དང་ཨམ་བདེ་ཆེན་དབང་མོའི་བདེ་ཆེན་དབང་མོ་ལྟ་སྐོར་གནས་ཁྱིམ་འདི་ནང་ཁོང་གཉིས་མཉམ་གཅིག་བཟོ་བའི་བཞེས་སྒོ་འདི་བྲོ་ཞིམ་པའི་ལོ་རྒྱུས་ཡོད་པའི་ཁར་དེ་ཁར་བྱོན་མི་མགྱོནམ་ཚུ་ཡང་དགའ་བ་དང་བཅས་པའི་སྒོ་ལས་བསུ་ལེན་འབད་དེ་དུས་མཉམ་སྤྲོ་བའི་ཚོར་བ་བྱིནམ་ཨིན་མས། ཡོད་ཁ་དེ་སྦེ་ཟེར་རུང་ཏེ་ལཱ་ཅིག་མེན། ཏེ་ག་ནི་ཐོབ་མིན་ནུག། ད་ཨ་ནི་གི་ནི་གི་ཧོམ་སི་ཊེ་ཅིག་བཙུགས་པ་ཅིན་ཏེ་ང་བཅས་ར་ཐོབ་གོ་ཅིག་ཨ་ཙི་ཅིག་ཏེ་དྲག་པས་ཟེར་མནོ། བཞེས་སྒོ་བཟོ་ནི་ཚུ་དེ་ལས་ནཱ་ང་བཅས་ར་གི་ཕཱརམ་ཧའུསི་ནང་ལུ་གེམ་མེ་ཆ་བཟོ་ནི་ཚུ་དེ་ལས་ག་དེ་སྦེ་བཟོ་དགོཔ་ཨིན་ན་ག་དེ་སྦེ་ལྟོ་འདི་ཚུ་ག་དེ་སྦེ་དྲང་དགོཔ་ཨིན་ན་ང་ཚུ་ག་ར་ཁོང་གིས་རུང་སྟོན་བྱིནམ་མས་ལགས། ཨ་ནི་འབད་ནི་འདི་ང་བཅས་ལུ་གནམ་མེད་ས་མེད་ཕན་ཐོགས་ཅིག་ལགས་མས། ཞིམ་པའི་བཞེས་སྒོ་ཚུ་བྲོ་ཐེབས་སྟོན་ནི་གི་དོན་ལུ་ཁོང་རའི་སྔོ་ཤེལ་ཤེལ་ཁྱིམ་ནང་ལུ་རང་བཞིན་གྱི་ཚོད་བསྲེ་དང་ཤིང་འབྲས་ཚུ་ཡང་བཅུད་དང་ལྡན་པའི་བཙུགས་ཏེ་ཡོད། RSPN གིས་རྒྱབ་སྐྱོར་འབད་ཚརཝ་ཅིག་མགྱོནམ་འདི་ཨོསི་ཊྲེ་ལི་ཡ་ལས་ཨམ་ཇུ་ལི་ཟེར་མི་ཅིག་འོང་ཡི་ལགས། ན་ཧིང་ཨོག་ཊོ་བར་ནང་། དེ་རུང་ནཱ་ཞག་གཉིས་བཞུགས་ཅི་སྨོ། དོ་རུང་ཡང་ཁ་ཙ་ཁ་ཉིནམ་ཨེ་པི་རིལ་ནང་བྱོན་ཡི་ལགས། ཨ་ནཱ་འབདཝ་ལས་མོ་མགྱོནམ་དོ་རུང་མོ་ར་གི་ཆ་རོགས་ཨམ་ཅིག་འཁྱིད་སྦེ་ཨ་ནཱ་འབད་བ་ཅིན་ཞག་གསུམ་བཞུགས་ཅི་ཟེར་ཞུ་ཡི་ལགས། དོ་རུང་སང་ཕོད་མོ་འོང་ནི་གི་འཆར་གཞི་ད་ལྟོ་ལས་བུ་ཀིང་འབད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། གཉིས་པ་འདི་ཆུ་བྱ་ཕོཝ་དཀརཔོ་ལགས། ཆུ་བྱ་ཕོཝ་དཀརཔོ་འདི་ལུ་ཉམས་སྲུང་འབད་ནི་ནང་ལུ་ཏེ་RSPN གི་རྒྱབ་སྐྱོར་གྱི་གྲངས་སུ་འཛུལ་ཡི་ཟེར་ཞུ་ནི་སྦེ་ཨིན་ལགས། སྦྱོང་བརྡར་བྱིནམ་རིང་གི་ར་ང་བཅས་ཀྱིས་ནཱ་ལུ་ལག་ལེན་འཐབ། ང་བཅས་ལག་ལེན་འཐབ་ད་ར་ཁྱིམ་ཚང་ཚུ་གིས་ལག་ལེན་འཐབ་སྦེ་འབདཝ་ད་ནཱ་ལས་ཕར་ད་འབད་རུང་གཙང་སྦྲ་འདི་ག་དེ་དྲག་དྲག་ཏེ་གཙང་སྦྲ་སྟོན་སྦེ་གཡུས་ཁ་མི་སྡེ་ནང་ལུ་ཧིང་སངས་ས་སྦེ་སྡོད་ནི་གི་ཁྱིམ་ཚང་ཚུ་གིས་སྐྱེདཔ་མས། ང་ར་གིས་དེ་སྦེ་ར་ཡོད་ཟེར་ཞུ་དོ་ལགས། དེ་མ་ཚད་རང་བཞིན་གནས་སྟངས་ལུ་དགའ་མི་རེ་ཡོད་པ་ཅིན་མི་ཊར་2139ཆགས་ཡོད་པའི་དཀར་སྦྱིས་ཧོ་ཀ་མཚོ་འདི་མཇལ་བར་འགྱོ་རུང་བཏུབ། མཚོ་འདི་ཕྱིའི་ལྟ་བའི་མིག་ཁར་མཛེསཔ་དང་ནང་ལུ་བྱིན་རླབས་ཅན་ཅིག་ཨིནམ་སྦེ་ཡང་བཤད་སྲོལ་ཡོདཔ་མ་ཚད་འབྲུག་པའི་སྲོལ་རྒྱུན་ནང་ལུ་ཡང་ཁག་ཆེ་ཤོས་ཅིག་ཨིན། ལ་ལུ་གིས་པེ་པར་འདི་ཚུ་ནང་བཀོ་བཞག་འདུག། ལ་ལུ་གིས་ཡོད་པ་ཅིག་འདུག། ཡོདཔ་ད་ལུ་ང་བཅས་ར་RSPN གི་ཁ་ཐུག་ལས་ང་བཅས་ར་རྒྱབ་སྐྱོར་གནང་སྟེ་གིས་ཏེ་ཨ་ནཱ་ལས་ལམ་འདི་ཉམས་བཅོས་འབད། དེ་ལས་ཀེ་ནོ་པི་འདི་ཚུ་བཟོ། དེ་ལས་ཏེ་དེ་དང་འདྲཝ་སྦེ་ཏེ་ངལ་གསོ་ས་གི་ས་གོ་རེསི་ཊིང་པི་ལེསི་ཟེར་སླབ་མས། ཨ་ནི་འདི་ཚུ་བཟོ། དེ་ལས་ཨ་མ་ལུ་ཆུ་རྒྱས་པ་ས་ལུ་ཟམ་འདི་ཚུ་བཟོ། ད་རུང་འདི་གིས་མ་དོ་བར་སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་པའི་སྦས་གནས་དགོན་ཚལ་ཕུག་གི་གནས་འདི་ཡང་ཕྱོགས་འདིའི་བྱང་ཁ་ཐུག་ལུ་འགྲོ་འགྲུལ་འབད་དེ་འགྱོ་བའི་སྐབས་བྱིན་རླབས་ཆེ་ཏོག་ཏོ་སྦེ་ཆགས་ཏེ་ཡོད་མི་ལས་བརྟེན་གནས་སྐོར་རྐྱབ་སྟེ་བྱིན་རླབས་ཞུ་ནིའི་རེ་བ་ཡོད་མི་ཚུ་བྱ་ཐབས་བདེ་ཏོག་ཏོ་ཅིག་ལུ་འགྱུར་ཡོད་མི་འདི་ཡང་དགོན་ཤར་རི་ལུ་ཡོད་པའི་རྡོ་རྗེ་དབང་ལྟ་སྐོར་གནས་ཁྱིམ་འདི་ཆགས་ཏེ་ཡོདཔ་ལས་བརྟེན་ཨིན། ཏེ་ག་ཅི་ར་འབད་རུང་ཨ་ནི་ཚུ་འདི་ཐོན་ཁུངས་ག་ར་ང་བཅས་གཡུས་ཁ་ལས་ར་ཨིན་ཟེར་ལགས། ཏེ་ནོར་ལས་བཏོན་ཏེ་བཏོན་མི་གི་དར་སི་ཅིག་དང་མར་ཅིག་འབད་རུང་ང་བཅས་རའི་ནཱ་གཡུས་ཁ་གི་གཡུས་ནོར་ར་ཨིན་ཟེར་ཞུ་དོ་ལགས། དེ་ལས་སབ་ཇི་འབད་རུང་ང་བཅས་ར་ཁྲོམ་ཁ་ལས་ཀྱི་མེན་པར་ང་བཅས་ར་གཡུས་ཁ་གི་ལོ་ཀོ་ར་ང་བཅས་ར་བཏབ་བཏབ་ཀྱི་ར་ཨིན་ཟེར་ཞུ་དོ་ལགས། སྤུ་ན་ཁ་མོ་ཆུ་ཁ་ཐུག་རྐྱངམ་ཅིག་མེན་པར་ཕོ་ཆུ་ཁ་ཐུག་ཡང་ས་ཆ་ཚུ་དགའ་ཏོག་ཏོ་སྦེ་ཡོད་པའི་ཁར་ཞབས་ཏོག་ཚུ་ཡང་སེམས་ཁར་བབ་ཏོག་ཏོ་སྦེ་ཡོད་པའི་གྲས་ལས་དང་པ་ར་ཨཔ་བློ་གྲོས་ངོ་སྤྲོད་འབད་གེ། ལོ་ངོ་བཅུ་ཕྲག་གཉིས་ལས་ལྷག་སྟེ་ལྟ་བཤལ་ལམ་སྟོན་པ་སྦེ་སྡོད་པའི་ཤུལ་ལྟ་སྐོར་གནས་ཁྱིམ་གྱི་ལཱ་འདི་གདམ་ཁ་རྐྱབ་སྟེ་བློ་གྲོས་ལྟ་སྐོར་གནས་ཁྱིམ་ཟེར་འགོ་བཙུགས་ཏེ་ཡོད། ཨཔ་བློ་གྲོས་ཁོ་ར་དགོད་བྲོ་ཆེ་བའི་ཁར་དགའ་ཡི་ར་སྡོད་དོ་ཡོདཔ་མ་ཚད་ཧེ་མའི་ཉམས་མྱོང་ཚུ་ལས་བརྟེན་མགྱོནམ་ཚུ་ལུ་ཞབས་ཏོག་ལེགས་ཤོམ་སྦེ་བྱིན་ཚུགས་ཏེ་ཡོདཔ་མ་ཚད་ཁོ་ར་གིས་གདམ་ཁ་རྐྱབ་ཡོད་པའི་ལས་འགན་གསརཔ་འདི་ལུ་བསམ་པ་རྫོགས་ཏེ་འདུག། དེ་ལས་ཨ་ཙི་བྱང་ཁ་ཐུག་ལུ་འགྱོ་བའི་སྐབས་ཨ་རིང་གི་མཐའ་འཁོར་བའི་སྦུག་ལུ་གཡུས་སྤུངས་ཆུ་རུག་རུག་སྦེ་ཆགས་ཏེ་ཡོད་ས་ཀུན་དགའ་གཞི་གླིང་ལྟ་སྐོར་གནས་ཁྱིམ་འདི་ཆགས་ཏེ་ཡོད། མགྱོནམ་གྱི་དོན་ལས་འབད་བ་ཅིན་བཞེས་སྒོ་སྦེ་བྱིན་ནི་ལས་སྤྲོ་འདུག་ལགས། དེ་ལས་ཕར་དང་ཚུར་ཁོང་བྱིན་ནི་ཟེར་སླབ་ད་ལགས། ཨ་ནི་འདི་ཚུ་ང་གིས་འདི་ཕྱག་ཞུ་སྟེ་ར་ཡོད་ལགས། དེ་ལས་ཞབས་ཁྲ་རྐྱབ་མི་བཙུགས་གནང་ཟེར་སླབ་རུང་ཞབས་ཁྲ་རྐྱབ་མི་བཙུགས་བྱིན་ལགས། སོ་ནམ་གྱི་ལཱ་ལུ་བརྩོན་ཤུགས་བསྐྱེད་དེ་རང་བཞིན་གནས་སྟངས་དང་མཐུན་ཏོག་ཏོ་སྦེ་སྡོད་ནི་འདི་ང་བཅས་རའི་འབྲུག་པའི་ཁྱད་ཆོས་ཅིག་ཨིནམ་མ་ཚད་ལྟ་བཤལ་པའི་ས་གནས་དགའ་ཤོས་ཅིག་ལུ་འགྱུར་ཏེ་ཡོད། སེའུ་ལ་ལྟ་སྐོར་གནས་ཁྱིམ་འདི་ཕོ་ཆུའི་སྟོད་ལུ་མཐོང་ཚད་ཆེ་བའི་རི་གུ་ཆགས་ཏེ་ཡོད་མི་འདི་སེའུ་ལ་དགོན་པའི་ཉེ་འདབས་ལུ་ལྟ་སྐོར་གྱི་གནས་ཁྱིམ་འདི་རྐྱངམ་ཅིག་ཨིནམ་ལས་ཞབས་ཏོག་བྱིན་མི་ཁག་ཆེ་ཏོག་ཏོ་ཅིག་ལུ་འགྱུར་ཏེ་ཡོད། ལྟ་སྐོར་གནས་ཁྱིམ་འདི་ནང་ཉལ་ཁང་བདེ་ཏོག་ཏོ་ཡོདཔ་ད་བཞེས་སྒོ་ཞིམ་ཏོག་ཏོ་ཡོདཔ་མ་ཚད་རྡོ་སོལ་འབག་ནི་ཡང་ཡོདཔ་ལས་ཉམས་མྱོང་ཅན་གྱི་གནས་སྟངས་ཅིག་ལུ་འགྱུར་འོང་། ཕན་པ་འདུག་ལགས། ཏེ་ཨ་ནི་ན་གཞོན་ཚུ་ལུ་ཡང་ཕན་ནི་གོ་སྐབས་འདུག། རྒྱབ་སྐྱོར་འདི་གནང་ཡི་ལགས་རོགས། ཏི་རུ་ཡང་གནང་དེས་ལགས། ཏེ་ཨ་ནི་ཕར་དང་ཚུར་ཨ་ནི་སྦེ་ཁས་ལེན་གནང་ག་ཅི་གནང་ཨ་ནི་སྦེ་འགྱོ་ཡི་ལགས་ང་བཅས། གསུང་ལས་འགྱོ་རུང་ག་ར་མ་ཤེསཔ་ག་ར་སྟོན་བྱིན། ཏེ་རང་ནཱ་ཁྱིམ་ནང་འདི་སྦེ་མ་ཤེས་རུང་ཀོལ་རྐྱབ་སྟེ་འབད་རུང་ག་ར་སྟོན་བྱིན་འདུག་ལགས། སེམས་བྱུང་ཨེ་མ་ཕན་ཚུན་ཚེ་སྲོག་འདི་ཚུ་འདི་ང་བཅས་རའི་ལྡུམ་ར་ནང་ལས་བཏོག་ཨ་ནི་སྦེ་ར་འབད་ཡི་ལགས། སྤུ་ན་ཁ་འདི་ལམ་སྲོལ་གྱིས་ཕྱུག་སྟེ་མཛེས་ཆ་དང་ལྡན་སྦེ་ཡོད་དོ་བཟུམ་སྦེ་དབང་འདུས་ཕོ་བྲང་ཡང་དབྱེ་བ་མེད་པར་སྤུ་ན་གཙང་ཆུ་བདའ་སྟེ་ཆུ་བྱ་ཕོཝ་དཀརཔོ་འཁྱམ་སའི་ས་གོ་ཁག་ཆེ་ཏོག་ཏོ་ཅིག་ཨིནམ་ལས་རབས་ཆད་ནིའི་ཉེན་ཁ་ཡོད་པའི་བྱ་འདི་ཉམས་སྲུང་འབད་ནིའི་དོན་ལུ་ཐབས་ལམ་སྣ་ཚོགས་བཏོན་ཡོད་པའི་གྲས་ལས་ལྟ་སྐོར་གནས་ཁྱིམ་གྱི་ཞབས་ཏོག་འདི་གཙོ་བོ་ཅིག་ཨིན། དབང་འདུས་ཕོ་བྲང་ཉ་ཆེན་གྱལ་ཁ་ལུ་ཡོད་པའི་པ་སངས་དབང་མོའི་ལྟ་སྐོར་གནས་ཁྱིམ་འདི་དབང་འདུས་ཕོ་བྲང་རྫོང་གི་མཐོང་སྣང་མཛེས་ཏོག་ཏོ་སྦེ་མཐོང་ཚུགསཔ་མ་ཚད་ལྟ་སྐོར་གནས་ཁྱིམ་གཙང་ཏོག་ཏོ་ཡོདཔ་ལས་ག་ར་གིས་དགའ་ཤོས་ཅིག་ཨིན། ཕྱི་རྒྱལ་ཁབ་ཀྱི་མི་མ་འདྲཝ་མ་འདྲཝ་དང་གཅིག་ཁར་གནམ་མེད་ས་མེད་འབྲེལ་བ་འཐབ་ནི་ཐོབ་པས་ལགས། ཏེ་རང་གི་འབྲུག་རྒྱལ་ཁབ་ཀྱི་ལམ་ལུགས་སྲོལ་བཟུམ་ཅིག་ཨིན་པས་ལགས། ཏེ་བཞེས་སྒོ་འདི་ཚུ་འབད་རུང་ཏེ་རོགས་རང་གི་འབྲུག་པའི་བཞེས་སྒོ་འདི་ཚུ་བཟོ་བྱིན་ཨ་ནི་འབདཝ་ད་ཏེ་མགྱོནམ་གནམ་མེད་ས་མེད་ཐུགས་དགྱེས་མས་ལགས། ཏེ་ཨ་ནི་སྦེ་འབདཝ་ད་ཏེ་ང་ར་གནམ་མེད་ས་མེད་སྤྲོ་བ་ཅིག་སྐྱེས་སྦེ་སྦེ་ཏེ་རོགས་བཞེས་སྒོ་འབད་རུང་མ་འདྲཝ་མ་འདྲཝ་སྦེ་བཟོ་ཨ་ནི་སྦེ་དྲངས་འབདཝ་ད་ལུ་ཏེ་མགྱོནམ་ཐུགས་དགྱེས་ཏེ་དེ་ལས་མགྱོནམ་མང་ཤོས་ཅིག་ར་ཏེ་རོགས་ཕྱི་ཁ་གི་དེ་མ་ཚད་ཏེ་ང་བཅས་ར་ནང་འཁོད་ཀྱི་འབྲུག་པའི་གི་མགྱོནམ་བྱོན་ནི་ཡོད་ལགས། ཏེ་རོགས་ཁོང་འདི་ཚུ་དང་གཅིག་ཁར་འབྲེལ་བ་འཐབ་འབདཝ་ད་ལུ་ཏེ་ང་ར་སེམས་དགའཝ་མས་ཟེར་ཞུ་དོ་ལགས། རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་དོན། འབྲུག་ལུ་ཧེ་མའི་ལོ་ཁལ་གཅིག་ནང་ལུ་ཉམས་ཚད་ལས་བརྒལ་བཏང་མི་གི་ཨ་ལོ་དང་ན་ལོན་གྱི་གྱངས་ཁ་དེ་གསུམ་ལྟབ་ཀྱིས་ཡར་སེང་སོང་ཡོདཔ་ཨིན་པས། འབྲུག་ཟ་ཁང་ཚོགས་པ་གིས་དངུལ་འབྲེལ་གཙུག་སྡེ་འདི་ཚུ་ལུ་སྐྱིན་འགྲུལ་དང་འབྲེལ་བའི་གི་གྲོས་འདེབས་ཁག་ལྔ་བཀོད་ནུག། ཨིས་ར་ཨེལ་གྱིས་ཀ་ཊར་ལུ་རྫས་བམ་བཀོ་ཡོདཔ་ཨིན་རུང་རྒྱལ་ཁབ་འདི་ནང་ལུ་ཡོད་པའི་གི་འབྲུག་མི་འདི་ཚུ་ཉེན་སྲུང་དང་ལྡན་སྦེ་ར་ཡོདཔ་ལས་དུས་རྒྱུན་གྱི་ལཱ་འདི་ཚུ་ཡང་ཨ་རྟག་ཨིནམ་སྦེ་ར་འབད་དོ་ཡོདཔ་ཨིན་པས། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། འཛམ་གླིང་སྤྱི་ཚོགས་ཨ་ལོའི་མ་དངུལ་དང་འཁྲིལཝ་ད་ལུ་འབྲུག་ལུ་ཧེ་མའི་གི་ལོ་20ནང་ལུ་ཉམས་ཚད་ལས་བརྒལ་བཏང་མི་གི་ཨ་ལོ་དང་ནཱ་ལེན་གྱི་གྱངས་ཁ་དེ་གསུམ་ལྟབ་ཀྱིས་ཡར་སེང་སོང་ཡོདཔ་ཨིན་པས། ཏེ་དེ་གིས་སྦེ་གུ་རམ་ཡོད་མི་དང་ཟས་བཅུད་མེད་པའི་གི་བཞེས་སྒོ་དེ་ཚུ་ཟ་བའི་གི་སྐབས་ལུ་མནོ་བསམ་ཐེབས་ཅིག་ར་བཏང་དགོ་ནི་ཨིན་མས། རྒྱལ་ཁབ་ནང་ཨ་ལུ་མང་ཤོས་ཅིག་གིས་ར་ཟས་བཅུད་མེད་པའི་ཨ་ནི་བཟུམ་གྱི་ཁ་ཟས་ལག་ཟས་ཚུ་ཟ་དོ་ཡོདཔ་ཨིན་མས། ཏེ་སྤྱི་ལོ་2011དང་2021གི་བར་ན་ལོ་ལྟར་བཞིན་དུ་ར་ཚད་མང་སུ་སྦེ་ཡོད་པའི་ཁབ་ཟས་བཙོང་ནི་དེ་བརྒྱ་ཆ་16མ་ལངམ་ཅིག་དང་གུ་རམ་ཡོད་པའི་འཐུང་ནི་གི་རིགས་ཚུ་བརྒྱ་ཆ་7གྱིས་ཡར་སེང་སོང་སྟེ་འདུག། སྙན་ཞུ་དང་འཁྲིལཝ་ད་ལོ་ལྔ་དང་19གི་བར་ན་འབད་མི་ཨ་ལུ་དང་ནཱ་ལེན་ཚུ་ཉམས་ཚད་ལས་བརྒལ་བཏང་མི་དེ་སྤྱི་ལོ་2000ལུ་བརྒྱ་ཆ་6འབད་ས་ལས་སྤྱི་ལོ་2022ལུ་བརྒྱ་ཆ་18ལུ་ཡར་སེང་སོང་ནུག་ཟེར་ཨིན་མས། དེ་ཡང་ཟས་བཅུད་མ་ཐོབ་མི་དང་ཁྲག་ཉུང་བའི་ནད་གཞི་ཡོད་མི་ཨ་ལུ་སྟོང་ཕྲག་ལས་བཅད་མི་ཚུ་ལུ་གནོད་སྐྱོན་རྐྱབ་དོ་ཡོདཔ་ཨིན་མས། ཏེ་ཉམས་ཚད་ལས་བརྒལ་བཏང་མི་དེ་བུཚ་དང་ཕྱདཔ་ད་བུམོ་མང་སུ་ཅིག་ཡོདཔ་ཨིན་མས། Obesity actually increases the risks for developing early onset diabetes. ཉམས་ཚད་ལས་བརྒལ་བཏང་མི་དེ་གིས་ཨ་ལོ་ཚུ་ལུ་གུ་རམ་གྱི་ནད་གཞི་དང་དོན་ཧིང་དང་འབྲེལ་བའི་ནད་གཞི་ཚུ་ཐོབ་ནི་གི་ཉེན་ཁ་སྦོམ་ཡོད། ཧེ་མ་འབད་བ་ཅིན་ཉམས་ཚད་ལས་བརྒལ་བཏང་མི་དེ་སྐྱེས་ལོ་30དང་40ལས་ལྷག་མི་ཚུ་རྐྱངམ་ཅིག་ཐོབ་ཨིན། ཨིན་རུང་ད་རེས་འབད་བ་ཅིན་ཨ་ལུ་དང་ན་གཞོན་ཚུ་ཡང་ཉམས་ཚད་ལས་བརྒལ་བཏང་ས་ཐོབ་མས། Over 30 years, 40 years, but now we're starting to see them even in these adolescent children. ཏེ་གནད་དོན་འདི་ཚ་གྱང་ཆེ་བའི་གནད་དོན་ཅིག་འབདཝ་ལས་འགན་ཁུར་ཚུ་མཉམ་འབྲེལ་སྦེ་འབད་དགོཔ་ཁག་ཆེ་ནི་ཨིན་མས། When the child is very small, 0 to 5, they are not making the choice. ལོ་ལྔ་མན་ཆད་འབད་མི་ཨ་ལུ་ཚུ་གིས་གནས་སྟངས་འདི་ཧ་མི་གོ་ནི་ཨིནམ་ལས་ཕམ་ཚུ་གིས་ཤེས་དགོཔ་ཁག་ཆེ། དེ་གིས་སྦེ་ཕམ་ཚུ་གིས་ཨ་ལུ་ཚུ་ལུ་བཞེས་སྒོ་ག་བཟུམ་བྱིན་དགོཔ་ཨིན་ན་ཚུ་གི་སྐོར་ལས་གོ་བརྡ་སྤེལ་དགོཔ་ཁག་ཆེ་བས། དེ་བཟུམ་སྦེ་ཨ་ལུ་ཚུ་གིས་སློབ་གྲྭ་ནང་ལྷོད་པའི་ཤུལ་མ་ཤེས་རིག་ལམ་ལུགས་ཀྱིས་ཡང་འགན་ཁུར་འབག་དགོཔ་ཁག་ཆེ་ཟེར་ཞུ་ནི་ཨིན། The education system has a major role to play as well. ཏེ་ཨ་ལུ་ག་ར་འཕྲོད་བསྟེན་དང་ལྡན་པའི་ཁར་སྒྲིང་སྒྲིང་སྦེ་ཕོཝ་རྒྱགས་བཅུག་ནི་གི་དོན་ལས་རྒྱལ་ཡོངས་ཀྱི་འཆར་གཞི་ཨམ་ཅིག་སྒོ་འབྱེད་འབད་མི་དང་བསྟུན་ཕན་སྦོམ་སྦེ་ར་ཐོགས་ནི་ཨིན་མས། དེ་གིས་སྦེ་ཉམས་ཚད་ལས་བཏང་མི་དང་ཟས་བཅུད་མེད་པའི་དཀའ་ངལ་ཚུ་སེལ་ནི་གི་དོན་ལས་གསོ་བའི་ལྷན་ཁག་གིས་སྤྱི་ལོ་2026ལས་2030ཚུན་གྱི་རྒྱལ་ཡོངས་ཟས་བཅུད་ཐབས་ཇུས་ཀྱི་དང་ལེན་འཆར་གཞི་ཅིག་ཟིན་བྲིས་བཏབ་དོ་ཡོདཔ་ཨིན་མས། Nutrition Strategy and Action Plan ཟེར་ཌོ་ཀུ་མེནཊ་ཅིག་བཟོ་ཡི་ག་ཨིན་ལགས། སོ་ཌོ་ཀུ་མེནཊ་འདི་ནང་ལུ་གནད་དོན་བརྒྱད་དེ་ཅིག་ཡོད་པས་ལགས་གཙོ་བོ་ར། སོ་ཟས་བཅུད་དང་ཟས་བཅུད་མ་ལང་མི་གི་དཀའ་ངལ་སྨོ་ལགས། ལ་ལུ་ཅིག་ལུ་ཟས་བཅུད་ལེགས་ཤོམ་མེད་པའི་གི་དཀའ་ངལ། ཏེ་འདྲཝ་མ་འདྲཝ་གི་ཇང་ཕུཌ་འདི་ཚུ་མར་ཀེཊ་ནང་འདུག། སོ་ཨ་ནི་ཟས་བཅུད་ཀྱི་དཀའ་ངལ་འདི་ཚུ་གདོང་ལེན་འབད་ནི་གི་དོན་ལུ་ང་བཅས་གསོ་བའི་ལྷན་ཁག་གིས་རྐྱངམ་ཅིག་འབད་མི་ཚུགས་པས་ལགས། སོ་ལྷན་ཁག་ཁག་འདི་ཚུ་གི་ག་ར་གི་ཨ་ནི་ཨིན་པུཊ་དགོ་པས་ལགས། ཏེ་སྙན་ཞུ་འདི་གིས་སློབ་གྲྭ་ཚུ་ནང་ལས་ཕར་ཟས་བཅུད་ཀྱི་སྨན་ཚུ་གིས་མ་དོ་བར་ཟས་བཅུད་ཤེས་ཡོན་དང་ཟས་བཅུད་བརྟག་དཔྱད་དེ་ལས་ཟས་བཅུད་ཀྱི་བཞེས་སྒོ་ཚུ་བྱིན་ནི་དང་ཉེན་ཁ་ཡོད་པའི་ཨ་ལུ་ཚུ་བདག་འཛིན་འཐབ་དགོ་པའི་རྒྱབ་སྣོན་འབདཝ་ཨིན་མས། ད་རེས་ཨ་ལུ་ཚུ་གི་འཕྲོད་བསྟེན་འདི་སྒྲིང་སྒྲིང་བཟོ་མི་འདི་གིས་རྒྱལ་ཁབ་ཀྱི་མ་འོངས་པའི་གནས་སྟངས་འདི་ཡང་ཡུན་བརྟན་དང་སྒྲིང་སྒྲིང་ཐལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། འབྲུག་ལུ་ཤེས་རིག་དང་གསོ་བའི་གི་ཞབས་ཏོག་འདི་རིན་མེད་སྟོང་པ་སྦེ་བྱིན་ཏེ་ལོ་50ལྷགཔ་ཅིག་ལང་དོ་ཡོདཔ་ཨིན། དེ་མ་ཚད་འབྲུག་གི་རྩ་ཁྲིམས་ཆེན་མོ་གི་ནང་ལུ་ཡང་རྒྱལ་ཁམས་ཀྱི་ཨ་ལོ་ག་ར་ལུ་ཤེས་ཡོན་སྟོང་པ་སྦེ་བྱིན་ནི་དང་མི་ཁུངས་ག་ར་ལུ་མི་དམངས་གསོ་བའི་གི་གཞི་རྟེན་ཞབས་ཏོག་འདི་ཚུ་ཡང་སྟོང་པ་སྦེ་བྱིན་དགོ་པའི་དགོངས་དོན་འདི་ཚུ་ཡང་ཚུད་ཡོདཔ་ཨིན། ཏེ་ཤེས་རིག་དང་གསོ་བའི་གི་ཞབས་ཏོག་འདི་ཚུ་ཡང་མི་དབང་འབྲུག་རྒྱལ་བཞི་པ་མཆོག་གིས་ཆབ་སྲིད་སྐྱོང་བའི་གི་ནམ་དུས་ལུ་རྒྱ་སྐྱེད་སྦོམ་སྦེ་ར་སོང་ཡོདཔ་ཨིན་པས། ཏེ་དེ་མི་དབང་འབྲུག་རྒྱལ་བཞི་པ་མཆོག་གིས་སྤྱི་ལོ་1974ལུ་སྲིད་ཁྲི་གུ་ཕེབས་པའི་གི་སྐབས་ལུ་འབྲུག་ལུ་སློབ་གྲྭ་དང་གསོ་བའི་གི་ལྟེ་བ་འདི་ཚུ་གྱངས་ཁ་ཆོདཔ་ཅིག་ལས་བརྒལ་མེདཔ་ཨིན་མས། ཨིན་རུང་ད་རེས་རྒྱལ་ཁབ་ནང་ལུ་སློབ་གྲྭ་དང་གསོ་བའི་གི་ལྟེ་བ་འདི་ཚུ་བརྒྱ་ལས་བཅད་དེ་གཞི་བཙུགས་འབད་དེ་ཡོདཔ་ཨིན། ཏེ་ད་ལྟོ་གི་སྙན་ཞུ་ནང་ལུ་གནས་ཚུལ་བསྡུ་ལེན་འབད་མི་སེང་གེ་སྒྲོལ་མ་གིས་མི་དབང་འབྲུག་རྒྱལ་བཞི་པ་མཆོག་གིས་གསོ་བ་དང་ཤེས་རིག་ལས་སྡེ་ནང་ལུ་ཁྱད་དུ་འཕགས་པའི་གི་ཕྱག་ལཱ་མཛད་ཡོད་པའི་གི་སྐོར་ལས་བསྡུ་སྒྲིག་འབད་དེ་ཕུལ་མི་འདི་ཕུལ་གེ། མི་དབང་འབྲུག་རྒྱལ་གསུམ་པ་མཆོག་གིས་གསོ་བ་དང་ཤེས་རིག་ལས་སྡེ་ནང་གཞི་འགྱམ་སྒྲིང་སྒྲིང་སྦེ་བཙུགས་གནང་ཡོདཔ་ཨིན། དེ་སྒང་འབྲུག་ལུ་མཐོ་རིམ་ཤེས་ཡོན་སྦྱང་ནི་དང་ཡར་རྒྱས་འགྱོ་ཡོད་པའི་གསོ་བའི་ཞབས་ཏོག་ཚུ་མེདཔ་ལས་དེང་སང་དུས་ཀྱི་འགྱུར་བ་དང་བསྟུན་ལས་སྡེ་འདི་ནང་གཞི་རྟེན་མཐུན་རྐྱེན་དང་ཞབས་ཏོག་ཚུ་རྒྱ་སྐྱེད་གཏང་དགོཔ་ཁག་ཆེཝ་སྦེ་ར་ཐོན་ནུག། ད་ལྟོ་སྤྱིར་བཏང་བཟུམ་ཅིག་འབད་བ་ཅིན་འདི་ཧའི་སི་ཀུལ་གཉིས་ཨིན་ན་གསུམ་ཨིན་ན་ཅིག་ལས་བརྒལ་མིན་འདུག་ལགས། ཏེ་འདི་དང་གཅིག་ཁར་ཇུ་ནི་ཡར་ཧའི་སི་ཀུལ་དག་པ་ཅིག། ཏེ་པ་རའི་མ་རི་སི་ཀུལ་བཅུ་ཐམ་ཨིན་ན་15དེ་ཅིག་ནང་འདུག། ཏེ་ང་བཅས་ཨ་ལུ་ཚུ་སི་ཀུལ་ནང་བཙུགས་ནི་གི་གོ་སྐབས་འདི་ཨ་ཙི་ཉུང་སུ་ཙམ་ཅིག་སྦེ་ཨིན་མས་ལགས། ཏེ་ཊི་ཅརསི་ཀོ་ལེཇ་ཅིག་འདུག། ང་བཅས་ཀྱི་འབྲུག་པའི་གི་སློབ་དཔོན་དག་པ་ཅིག་ལས་བརྒལ་མིན་འདུག། མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གིས་གསོ་བའི་གི་ནང་ལུ་ང་བཅས་ངོ་མ་དེ་ར་ག་ཅི་དགོ་ཟེར་བ་ཅིན་འབྲུག་རྒྱལ་ཁབ་ནང་ལུ་བཀག་ཐབས་ཡོད་པའི་གི་ན་ཚ་གིས་སྦེ་མི་མ་པ་ལས་ཤི་མ་དགོཔ་སྦེ་བཟོ་དགོ་ཟེར། ད་དེ་ང་བཅས་ཀྱིས་ག་དེ་ཐབས་ཤེས་མི་གི་སྲོག་འདི་ལུ་གཅེས་གཅེས་ཕངས་ཕངས་སྦེ་ང་བཅས་གསོ་བ་ལས་ཁུངས་ཁ་ཐུག་ལས་འདི་མ་བཏུབ་བཏུབ་སྦེ་ཏེ་མི་བཀག་ཐབས་ཡོད་ས་གི་ན་ཚ་ནང་ལས་ཤི་མ་དགོཔ་སྦེ་བཟོ་དགོ་ཟེར་བཀའ་ཨ་ནི་གནང་སྟེ་ཡོདཔ་ཨིན། མི་དབང་འབྲུག་རྒྱལ་བཞི་པ་མཆོག་གིས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་མཐུན་པའི་ཤེས་རིག་གི་ལམ་ལུགས་ཅིག་གཞི་བཙུགས་མཛད་གནང་ཡོདཔ་ཨིན། ཏེ་སྤྱི་ལོ་1968ལུ་གཞུང་གི་སློབ་གྲྭ་ཅིག་སྦེ་གཞི་བཙུགས་འབད་མི་ཤེས་རབ་རྩེ་མཐོ་རིམ་སློབ་གྲྭ་འདི་སྤྱི་ལོ་1976ལུ་མི་དབང་ཡབ་རྗེ་དམ་པ་མཆོག་གིས་མཐོ་རིམ་སློབ་གྲྭ་དང་པ་སྦེ་རྒྱ་སྐྱེད་མཛད་གནང་ནུག། ད་རུང་མི་དབང་མཆོག་གིས་འཕྲལ་འཕྲལ་ར་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཁག་ཚུ་ནང་ལས་ཞབས་ཀྱིས་བཅགས་གནང་ནི་ཡོདཔ་ལས་ན་གཞོན་ཚུ་ལུ་སེམས་ཤུགས་སྦོམ་སྦེ་ཐོབ་སའི་གཞི་ཅིག་སྦེ་ཐོན་ཏེ་འདུག། ཨ་ལོ་གཅེས་སྐྱོང་འཐབ་ནི་གི་ནང་ལས་འགོ་བཙུགས་ཏེ་གི་སྦེ་ཡར་ཡུ་ནི་ཝར་སི་ཊི་ཨེ་ཇུ་ཀེ་ཤཱན་ཚུན་ཚོད་ག་ར་དར་ཁྱབ་ཡར་སོ་ཡི་པ་ལགས། དེ་འདི་ང་བཅས་ཀྱིས་སྔོན་མ་སྐུལ་ནང་འགྱོ་མ་ཚུགས། ལྷག་མི་ཤེས་འབྲི་མི་ཤེས་འབད་མི་འདི་ཚུ་ནོན་ཕོར་མཱལ་ཨེ་ཇུ་ཀེ་ཤཱན་ཟེར་བཙུགས། གཞི་རྟེན་ཤེས་ཡོན་བཙུགས། དེ་ལས་གསོ་བའི་ལས་སྡེ་ནང་མི་དབང་འབྲུག་རྒྱལ་བཞི་པ་མཆོག་གིས་རྒྱལ་ཡོངས་ཀྱི་གནས་ཚད་ཁར་སྨན་ཁབ་རྐྱབ་ནི་དང་ནདཔ་ཚུ་ཕྱི་རྒྱལ་ལས་ཕར་སྨན་བཅོས་འབད་བར་བཏང་ནི་གི་ལམ་ལུགས་ཚུ་འགོ་བཙུགས་གནང་ནུག། དེ་བཟུམ་སྦེ་སི་ཊི་སི་ཀེན་དང་ཨེམ་ཨར་ཨའི་གི་འཕྲུལ་ཆས་ཚུ་གཞི་བཙུགས་གནང་ཡོདཔ་མ་ཚད་གསོ་བའི་མ་དངུལ་ཚུ་ཡུན་བརྟན་སྦེ་གནས་ནི་གི་དོན་ལས་འབྲུག་གསོ་བའི་བློ་གཏད་མ་དངུལ་ཡང་གཞི་བཙུགས་གནང་ཡོདཔ་ཨིན། ཨིན་ཕེནཊ་མོར་ཊ་ལི་ཊི་ཨ་ནི་ཚུ་གནམ་མེད་ས་མེད་བབས། ཨམ་སྲུ་ཨ་ལུ་སྐྱེ་མ་ཚུགས་པར་ཤི་མི་འདི་ཚུ་གནམ་མེད་ས་མེད་མར་བབས་ཏེ་ག་ཅི་སྨོ་ཟེར་བ་ཅིན་རྒྱལ་ཁབ་ནང་བཅོ་ཚུགས་ནང་བཅོ་བཅོ་མ་ཚུགས་པ་ཅིན་གཞུང་གི་མ་དངུལ་གྱི་ཐོག་ལས་ཕྱི་རྒྱལ་ཁབ་ནང་བཏང་སྟེ་སྦེ་བཅོ་ནི་འདི་གིས་ཏེ་ཕན་སྦོམ་སྦེ་ཐོགས་ཅི་ཞུ་ཡི་ལགས། ད་མོར་ཊ་ལི་ཊི་རེཊ་ཟེར་མི་ཏེ་ནེམ་མས་ལགས། ང་བཅས་ཀྱི་མི་ཤི་མི་འདི་བརྒྱ་ཆ་ལས་49དེ་ཅིག། ཏེ་ཨ་ནི་ལུ་ཏེ་ང་བཅས་ཀྱིས་མར་ཡར་གནམ་མེད་ས་མེད་སེང་སྟེ་སྦེ་ཏེ་ང་བཅས་ཀྱི་མི་མ་ཤི་བར་སྡོད་མི་འདི་ཡོདཔ་ཅིག་ལས་བརྒྱ་ཆ་ལས་69ལུ་བཀལ་ཡི་ལགས། ཏེ་མི་དབང་འབྲུག་རྒྱལ་བཞི་པ་མཆོག་གི་ཐུགས་ཀྱི་དགོངས་བཞེད་དང་མཛད་འཆར་བཟང་པོ་ཚུ་ལས་བརྟེན་ལམ་སྟོན་དང་སེམས་ཤུགས་ཚུ་ད་རེས་ཡང་ཐོབ་སྟེ་ར་ཡོདཔ་ཨིན། དེ་བཟུམ་སྦེ་མི་དབང་མཆོག་གི་མཛད་ཤུལ་བཟང་པོ་ཚུ་སློབ་གྲྭ་ནང་ཤེས་ཡོན་སྦྱང་མི་ཨ་ལོ་རེ་རེ་བཞིན་དུ་ལུ་དང་གསོ་བའི་ལྟེ་བ་ཚུ་ནང་སྨན་བཅོས་འབད་མི་ནདཔ་རེ་རེ་གི་སེམས་ཁར་དུས་ནམ་ཡང་བརྗེད་མ་ཚུགས་པའི་གནད་དོན་ཅིག་སྦེ་ཐོན་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ཟ་ཁང་གི་ཇོ་བདག་འདི་ཚུ་གིས་དངུལ་འབྲེལ་བཙུགས་སྡེ་འདི་ཚུ་ལུ་སྐྱིན་འགྲུལ་ཐེར་འབུམ་12མ་ལངམ་ཅིག་བཏབ་དགོཔ་ཡོད་མི་དང་བསྟུན་ཏེ་སྦེ་ད་རུང་སྐྱིན་འགྲུལ་ཕར་འགྱངས་འབད་ནི་དང་དཔལ་འབྱོར་ལྷན་ཐབས་ལས་རིམ་གྱི་སྐྱིན་འགྲུལ་འདི་ཚུ་བརྩིས་ཏེ་སྦེ་རྒྱབ་སྐྱོར་འདི་ཚུ་དགོ་པའི་གི་ཞུ་བ་འབདཝ་ཨིན་པས། ཏེ་ད་རེས་གྲོས་བསྟུན་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་འབྲུག་ཟ་ཁང་ཚོགས་པ་གིས་དངུལ་འབྲེལ་བཙུགས་སྡེ་འདི་ཚུ་ལུ་རྒྱབ་སྣོན་ཁག་ལྔ་བཀོད་ནུག། ཏེ་ཟ་ཁང་འདི་ཚུ་ལུ་སྐྱིན་འགྲུལ་ཕར་འགྱངས་ཀྱི་དུས་ཡུན་འདི་དུས་ཅི་སྤྱི་ཟླ་དྲུག་པའི་གི་ནང་ལུ་མཇུག་བསྡུ་བའི་གི་ཤུལ་ལུ་དངུལ་ཁང་ལྟེ་བ་གིས་ཐབས་ལམ་བདུན་གསལ་བསྒྲགས་འབད་མི་འདི་ད་རེས་ཀྱི་ཟླཝ་ནང་ལུ་མཇུག་བསྡུ་དོ་ཡོདཔ་ཨིན་མས། མ་གཞི་དངུལ་ཁང་ལྟེ་བ་གིས་ཟ་ཁང་གི་ཇོ་བདག་ཚུ་ལུ་སྐྱིན་འགྲུལ་བཏབ་ནི་གི་དོན་ལས་ཐབས་ལམ་ཚུ་བཏོན་ནི་ཡོད་རུང་ཁོང་ཆ་ཁྱབ་ཀྱིས་ཐབས་ལམ་དེ་ནང་འགྱུར་བཅོས་དག་པ་ཅིག་འབད་དགོ་པའི་རྒྱབ་སྣོན་འབདཝ་ཨིན་མས། དེ་ཡང་སྐྱིན་འགྲུལ་གྱི་དུས་ཡུན་ཕར་འགྱངས་འབད་ནི་དང་ཟླ་རིམ་བཞིན་དུ་སྐྱིན་འགྲུལ་བཏབ་ནི་གི་ཚད་གཞི་བཟོ་ནི་དེ་ལས་དཔལ་འབྱོར་ལྷན་ཐབས་ལས་རིམ་ནང་ལས་སྐྱིན་འགྲུལ་ལེན་ནི་གི་ཐབས་ལམ་དང་སྐྱིན་འགྲུལ་གྱི་རྩིས་ཁྲ་མང་སུ་སྦེ་བཟོ་ནི་དེ་བཟུམ་སྦེ་སྐྱིན་འགྲུལ་བཏབ་ཚར་ནི་གི་དུས་ཚོད་ཕར་འཕུལ་རྐྱབ་ནི་ཚུ་ཨིན་མས། ཏེ་ཟ་ཁང་ཚོགས་པ་གི་རྒྱབ་སྐྱོར་གྱི་དོན་ལས་ལྷན་རྒྱས་གཞུང་ཚོགས་ཀྱི་ལས་དོན་དང་ཐབས་ཇུས་འགོ་འདྲེན་ཡིག་ཚང་ལུ་དཔལ་འབྱོར་ལྷན་ཐབས་ལས་རིམ་ནང་ལས་སྐྱིན་འགྲུལ་གནང་དགོ་པའི་གྲོས་འཆར་ཕུལ་ཡོདཔ་ཨིན་མས། ཨར་ཨེམ་ཨེ་གི་སེ་ཝེན་མེ་ཞརསི་འདི་ཐོན། ད་ནཱ་ལས་ཕར་ད་སྐྱིན་འགྲུལ་ལོག་བཏབ་ནི་གི་དུས་ཚོད་རནམ་ལས་བསྟུན་ཏེ་གིས་སྦེ་ཏེ་ད་ལས་ང་བཅས་ནཱ་བསྟུན་གྲོས་འབད་སྦེ་ཏེ་ད་རེས་བཟུམ་ཅིག་འབད་བ་ཅིན་ང་བཅས་ནཱ་བེངཀ་གི་སི་ཨི་ཨོ་འདི་ཚུ་ག་ར་དང་གཅིག་ཁར་ཏེ་ང་བཅས་བསྟུན་གྲོས་འབད་ཡི་ཟེར་ཞུ་ནི་ཨིན་ལགས། ད་ང་བཅས་གཞུང་གི་ཁ་ཐུག་ལས་ཏེ་ད་རྒྱབ་སྐྱོར་ཏེ་སྐྱེད་བཏབ་ནི་གི་བརྒྱ་ཆ་ལས་4དེ་ཅིག་ཏེ་གཞུང་གི་ཁ་ཐུག་ལས་ཨི་ཨེསི་པི་གི་ལོན་གྱི་ཁ་ཐུག་ལས་ཐོབ་སོང་པ་ཅིན་དེ་ལེགས་ཤོམ་མས་ཟེར་ཏེ་ཨ་ནི་ང་བཅས་གཞུང་ལུ་ཕུལ་ཡི། ནཱ་ལུ་ཡང་དེ་སྦེ་ར་ཞུ་ཡི་ཟེར་ཞུ་ནི་ཨིན་ལགས། ཚོགས་པ་དང་འཁྲིལཝ་ད་ལྟ་བཤལ་ལས་སྡེ་འདི་ལོག་སྒྲིང་སྒྲིང་ཐལ་དོ་ཡོད་རུང་ཟ་ཁང་གི་གྱངས་ཁ་མང་སུ་ཡོད་པའི་ཁར་ལྟ་བཤལཔ་གི་གྱངས་ཁ་འདི་ནད་ཡམས་མ་ཐོན་པའི་ཧེ་མ་གི་གནས་སྟངས་དང་བཟུམ་སྦེ་མི་འོང་དོ་ཡོདཔ་ལས་འོང་འབབ་འདི་དམའ་སུ་སྦེ་ར་ཡོད་ཟེར་བཤད་ཅི། དེ་གིས་སྦེ་སྐྱིན་འགྲུལ་ཚུ་ལོག་བཏབ་ནི་ནང་ལཱ་ཁག་བཏང་སྟེ་ར་ཡོདཔ་ཨིན་མས། ཏེ་ཚོགས་པ་འདི་གིས་འབད་བ་ཅིན་རྒྱལ་ཁབ་ནང་ལྟ་བཤལཔ་མང་སུ་སྦེ་མ་འོང་མི་འདི་ཡང་ཡུན་བརྟན་གོང་འཕེལ་གྱི་འཐུས་དང་གནམ་གྲུ་དང་དྲན་རྟེན་ས་ཁོངས་ཀྱི་གླ་ཚུ་མཐོ་སུ་སྦེ་ཡོད་མི་འདི་གིས་ཨིན་མས་ཟེར་བཤད་ཅི། ཧོ་ཊེལ་ནང་ད་རེས་ཏེ་ད་དཀའ་ངལ་འདི་ག་ཅི་ཐོནམ་སྨོ་ཟེར་བ་ཅིན་ད་མགྱོནམ་མེད་པའི་གི་དཀའ་ངལ་མས་ཟེར་ཞུ་ནི་ཨིན་ལགས། ད་མགྱོནམ་མེདཔ་སྒང་ལས་ཏེ་ཏི་རུ་མིན་ནུག། ཏེ་ཏི་རུ་མེདཔ་སྒང་ལས་ང་བཅས་ཀྱིས་གཞུང་ལུ་བཏབ་མི་ཚུགས་པས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ང་བཅས་ཀྱིས་ཏེ་ད་ལྷན་ཚོགས་ཀྱིས་སྦེ་HRAB་གིས་སྦེ་ང་བཅས་གཞུང་ལུ་ཏེ་ད་ང་བཅས་ཀྱི་SDF་འདི་མས། ང་བཅས་ཀྱི་SDF་འདི་ཏེ་ད་མ་པ་འདི་ཨིན་ཅི་མིན་ཅི་འདི་སྤྲོད་དགོ་ཟེར་མེན་ལགས། ད་ང་ནཱ་ལས་ཕར་ཏེ་ང་བཅས་ཀྱི་ཌུ་རེ་ཤཱན་ཌིསི་ཀའུནཊ་ཟེར་དུས་ཡུན་ག་དེམ་ཅིག་གི་དོན་ལུ་འོངམ་ན་དེ་ལས་ང་བཅས་ར་ནཱ་ལུ་པེགསི་ཌིསི་ཀའུནཊ་ཟེར་ཏེ་མི་ག་དེམ་ཅིག་འོངམ་ན་མི་ད་50་སྦེ་འོང་པ་ཅིན་ཏེ་འདི་ལུ་ཌིསི་ཀའུནཊ་འདི་ཚུ་ག་དེ་སྦེ་ཡོད་ག་ཟེར། ཏེ་ག་དེམ་ཅིག་སྦེ་དཔལ་འབྱོར་ལྷན་ཐབས་ཀྱི་ལས་རིམ་ནང་ལས་སྐྱིན་འགྲུལ་གྱི་རྒྱབ་སྐྱོར་ཐོབ་པ་ཅིན་ཚོགས་པ་དེ་གིས་ཐོ་སྦོམ་སྦེ་ཕོག་མི་ཟ་ཁང་གི་ཐོ་ཚུ་གཞུང་ལུ་ཕུལ་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ལྡོག་ཕྱོགས་ཚོགས་པ་གིས་ད་རིས་ངན་ལྷད་བཀག་སྡོམ་ལྷན་ཚོགས་ལུ་དཔལ་འབྱོར་ལྷན་ཐབས་ལས་རིམ་ལག་ལེན་དང་འཛིན་སྐྱོང་གི་གནད་དོན་ནང་ལུ་ངན་ལྷད་ཀྱི་ཉེས་འཛུགས་བཀལ་ཡོད་མི་གི་ཐད་ཁར་ལུ་དྲང་བདེན་གྱི་སྒོ་ལས་ཞིབ་དཔྱད་མཐིལ་ཕྱིནམ་སྦེ་ར་འབད་དགོ་པའི་ཞུ་བ་འབད་དེ་འདུག། ཏེ་ལྡོག་ཕྱོགས་ཚོགས་པ་དང་འཁྲིལཝ་ད་ལུ་འཕྲལ་ཁམས་ཅིག་ཁར་ལུ་མི་སྡེ་བརྡ་བརྒྱུད་ནང་ལུ་དམིགས་བསལ་གྱིས་ར་མི་ངོ་མ་སྟོན་མི་ཅིག་གིས་དཔལ་འབྱོར་ལྷན་ཐབས་ལས་རིམ་ནང་ལུ་བདག་སྐྱོང་གི་ལོག་སྤྱོད་དང་ཉེ་རིང་དེ་ལས་དྭངས་གསལ་མེད་པའི་གི་སྐོར་ལས་བཀོད་དེ་ཡོད་མི་ལུ་ཚ་གྱང་ཡོད་ཟེར་ཨིན་པས། ད་རུང་ཚོགས་པ་དེ་གིས་བཀོད་མི་ནང་ལུ་མི་མང་གི་ཁ་ཐུག་ལས་ཚ་གྱང་ཡོད་ལུགས་དང་ཁ་གསལ་སྦེ་བཀོད་མི་ལུ་བལྟ་བ་ཅིན་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཞིབ་དཔྱད་འབད་ནི་གི་འོས་འབབ་འདུག་ཟེར་ཨིན་པས། རྒྱལ་ཁབ་ནང་ཚོང་རིགས་འགྲེམས་སྟོན་སྦོམ་ཤོས་ཅིག་ཨིན་མི་འབྲུག་རྒྱལ་སྤྱིའི་ཚོང་རིགས་འགྲེམས་སྟོན་ཐེངས་བརྒྱད་པ་དེ་ཐིམ་ཕུག་ལུ་འགོ་འདྲེན་འཐབ་པའི་སྒང་ར་འདུག། ཏེ་ཉིནམ་ལྔའི་གི་འགྲེམས་སྟོན་ནང་ལུ་འབྲུག་དང་རྒྱ་གར་དེ་ལས་བལ་པོ་ལས་ཚོང་པ་230་ལྷགཔ་ཅིག་གིས་ཁོང་རའི་གི་ཐོན་སྐྱེད་མ་འདྲཝ་དེ་ཚུ་གསལ་སྟོན་འབད་དོ་ཡོདཔ་ཨིན་མས། ཏེ་འགྲེམས་སྟོན་དེ་གིས་ཚོང་འབྲེལ་དང་ལུང་ཕྱོགས་ཀྱི་མཉམ་འབྲེལ་སྒྲིང་སྒྲིང་བཟོ་ནི་གིས་མ་དོ་བར་ཚོང་པ་དེ་ཚུ་གི་ནང་འཁོད་ལུ་མཐུན་ལམ་བཟོ་ནི་གི་གོ་སྐབས་དེ་ཚུ་ཡོདཔ་ཅིག་ཨིན་པས། ཏེ་གནད་དོན་དེ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལས་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་བདེ་སྐྱིད་ལྷ་འཛོམས་ཀྱིས་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་གཙོ་འཛིན་དང་གཅིག་ཁར་ལུ་དྲི་བ་དྲིས་ལན་འབད་དེ་ཡོད་མི་དེ་ཕུལ་གེ་ཟེར་ཞུ་ནི། ད་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་ད་རེས་ཀྱི་ཚོང་རིགས་འགྲེམས་སྟོན་ནང་རང་ལུགས་ཀྱི་ལག་བཟོ་ཚུ་ཡར་དྲག་བཏང་ནི་དང་འབྲུག་པའི་ཚོང་པ་ཚུ་ལུ་ཕན་ཐོགས་ཡོདཔ་སྦེ་ག་དེ་སྦེ་བཟོ་ཚུགས་ག་ཅིག་གསུངས། ད་རེས་ཀྱི་ཏེ་ང་བཅས་ཀྱི་ཨེག་ཛི་བི་ཤཱན་འདི་ཏེ་ཊེཌ་ཕེར་ཟེར་སླབ་ཨིན་པས། ཏེ་ཨ་ནི་གི་མ་པ་ང་བཅས་ཀྱི་ཨ་ནི་བཟོ་རིག་དང་ཏེ་ལག་བཟོ་གི་ནང་ལུ་ཏེ་ཨོབ་ཇེཀ་ཊིབ་དེ་གུ་སྦེ་མེན་ལགས། ཏེ་ཨིན་རུང་ར་ང་བཅས་ཀྱི་ནང་ལུ་ནེ་པཱལ་ལས་ལའིབ་ཌེ་མོན་སི་ཊེ་ཤཱན་ཟེར་ཏེ་རུང་ཁོང་ར་གི་ལག་བཟོ་གི་སྦེ་འཕྲུལ་ཆས་ཀྱིས་མེན་མས་ལགས། ལགཔ་གིས་སྦེ་ཏེ་ད་ཁྱད་ཆོས་སྟོན་ཏེ་སྦེ་ཌེ་མོན་སི་ཊེ་ཤཱན་ཅིག་ང་བཅས་ཀྱིས་རི་ཀུ་ཨེསཊ་འབད་དེ་སྦེ་ཏེ་ཁོང་གི་ནང་ལུ་ཡོད། ཏེ་ཨ་ནཱ་ང་བཅས་ར་འབྲུག་པའི་གི་ཨ་ནི་དང་གཅིག་ཁར་འབད་མི་གི་ལཱ་འབད་མི་གི་ཚོང་པ་ཡོད་པ་ཅིན་ཏེ་ཁོང་གི་ཧོངས་ལས་ལྷབ་ཆོགཔ་དང་སྟོན་ཆོགཔ་སྦེ་གྲ་སྒྲིག་འབད་ཡོད། ཨ་ནི་ང་བཅས་ཀྱིས་ཁོང་ལུ་སླབ་སྟེ་ཡོདཔ་ཨིན་ལགས། ཏེ་ཨ་ནི་འབདཝ་ད་སྤྱིར་བཏང་ལུ་འདི་ད་ང་བཅས་ཀྱི་ད་རེས་ཀྱི་འདི་ཨིན་ཊར་ནེ་ཤ་ནཱལ་ཊེཌ་ཕེར་ཟེར་སླབ་འབད་དོ་བ་ལགས། ཏེ་ཨ་ནི་འབད་ནི་འདི་གིས་ཨ་ནི་སི་པེ་སི་ཕིཀ་སྦེ་ལག་བཟོ་གི་ནང་ལུ་མེན་ཟེར། དེ་འབདཝ་ད་ཁོང་ར་ལྷབ་མི་གི་མི་སྤྲོ་བ་རེ་ཡོད་པ་ཅིན་ཏེ་ཁོང་གི་ཧོངས་ལས་སྟོན་དགོ་པས། ཏེ་ང་བཅས་ཨ་ནི་སླབ་སྟེ་ཡོད་ལགས། ད་རེས་འབྲུག་པའི་ཚོང་པ་མང་ཤོས་ཅིག་ར་སྐྱེལ་འདྲེན་གྱི་འགྲོ་སོང་དང་ཅ་དམ་དང་འབྲེལ་བའི་སྟབས་མ་བདེཝ་དེ་ལས་དངུལ་སྤྲོད་ལེན་འབད་ནི་ནང་དཀའ་ངལ་བྱུང་དོ་ཡོདཔ་ལས་ད་འདི་དཀའ་ངལ་ཚུ་སེལ་ནི་གི་དོན་ལུ་འབྲུག་ཚོང་དང་བཟོ་གྲྭའི་ཚོགས་སྡེ་གིས་ཐབས་ལམ་ག་ཅི་ར་བཏོན་དོ་ཡོདཔ་ཨིན་ན་ཅིག་གསུངས་གནང་། ཨ་ནི་ང་བཅས་ཀྱི་སྐྱེལ་འདྲེན་དང་ཊཱན་སི་པོར་ཊེ་ཤཱན་ཨིན་པས་ལགས། ཨ་ནི་གི་གླ་ཆ་འདི་ཨ་ཙི་ཅིག་དྲག་ར་དྲག་པས་ལགས། དེ་ལས་འདི་དྲགཔ་ཙམ་ཅིག་གིས་མི་ཚད་ང་བཅས་ཕྱི་ཁ་ལས་ཕར་ཅ་ལ་འདི་ཚུ་བཏང་འབདཝ་ད་ལུ་ཏེ་ད་ཕར་རྒྱ་གར་གཡུས་ཁ་ལུ་སྟབས་མ་བདེཝ་སྦོམ་སྦེ་ར་ཡོད། ཨིནམ་ད་ཏེ་རུང་ད་རེས་གཞུང་གི་ཧོངས་ལས་ཏེ་ད་ཨ་ནི་འདི་ཚུ་ག་ར་མཁྱེན་སྦེ་སྦེ་ང་བཅས་ཀྱིས་ད་རེས་བོཌ་ཅིག་གཞི་བཙུགས་འབད་ཡི་ལགས། ཧེ་མ་ལས་འདུག་བོཌ་འདི། དེ་འབདཝ་ད་ཏེ་གནམ་མེད་ས་མེད་ཅིག་ཁོང་ཨེཀ་ཊིབ་སྦེ་མིན་ནུག། ད་རེས་ཀྱི་འདི་འབད་བ་ཅིན་ཏེ་ང་བཅས་ར་ད་རུང་ཨིན་ཊར་ནེ་ཤ་ནཱལ་གྱི་ཏེ་ང་བཅས་ར་ཊེཌ་ཕེ་སི་ལི་ཊེ་ཤཱན་ཟེར་དེ་ནི་ཀོ་མི་ཊི་སྦོམ་སྦེ་ར་ཡོད་ལགས། སེ་ཀེ་ཊ་རི་བློན་པོ་སེ་ཀེ་ཊ་རི་ཁོང་བདུན་ན་བརྒྱད་ན་ཅིག་ཡོད། བློན་པོ་ཡོད། དེ་ལས་ཚོང་དང་བཟོ་གྲྭ་ཧོངས་ལས་ང་ར་འབད་འབདཝ་ད་ཨ་ནཱ་ང་བཅས་ལཱ་འདི་ཚུ་སྦོམ་སྦེ་ར་ཏེ་ང་བཅས་ར་ཁྱིམ་མཚེས་རྒྱལ་ཁབ་ནང་ལུ་ཕར་ལུ་འགྱོཝ་ད་ལུ་སྟབས་བདེཝ་མ་བདེཝ་འདི་ཚུ་ཡང་ཏེ་ང་བཅས་ཀྱིས་ཏེ་ད་གཞུང་ལུ་ཞུ་སྦེ་སྦེ་ཏེ་ཨ་ནི་སེལ་ནི་འདི་ང་བཅས་ཀྱིས་སེལ་དོ་ལགས། ཏེ་ཨིན་རུང་ར་པེ་མེནཊ་གེཊ་ཝེ་གི་སྟབས་མ་བདེཝ་སྦོམ་ཡོད་ལགས། ང་བཅས་ད་རྒྱ་གར་གཡུས་ཁ་ལུ་ཅ་ལ་བཏང་དགོཔ་ད་ལུ་སུ་བི་དྷ་ཟེར་ཁོང་གི་ཨེཔ་ལི་ཀེ་ཤཱན་ཅིག་འདུག། ཨ་ནི་ཏེ་ཨ་ནཱ་ལུ་ང་བཅས་ཀྱི་སོཕཊ་ཝེར་ནང་ལུ་ཡི་གུ་འདི་ཚུ་བྲིས་བཙུགསཔ་ད་ཐུ་རུ་ཨོན་ལའིན་སྤྲོད་དགོ་པས། ཏེ་ཨ་ནི་བཟུམ་གྱི་ང་བཅས་ལུ་ཚོང་པ་ལུ་དཀའ་ངལ་ཡོད། ཏེ་ང་བཅས་ཀྱིས་ཕར་རྒྱ་གར་ལུ་སླབ། རྒྱ་གར་གྱི་ཨེ་ཀའུནཊ་ཡུསི་རྐྱབ། ཐུ་རུ་ཁོང་ལུ་བཙུགས་བཅུག། ང་བཅས་ཀྱིས་ཁོང་ལུ་སྤྲོད། ཨ་ནི་བཟུམ་གྱི་ད་ལྟོ་ལཱ་འདི་འབད་དེ་ཡོད་ལགས། ཏེ་ཨིན་རུང་ར་དེ་ར་འདི་ང་བཅས་RMA་དང་གཅིག་ཁར་ཁ་སླབ་འབད་རུང་སེལ་ནི་བཟུམ་ཅིག་གུ་ལྷོད་དེ་ཡོདཔ་ཨིན་ལགས་ཨ་ནི་འདི། ལགས། ད་ཧེ་མ་ལས་ར་འབྲུག་ལུ་ཨ་ནི་བཟུམ་གྱི་ཚོང་རིགས་འགྲེམས་སྟོན་ཚུ་ཚར་བདུན་དེ་ཅིག་འགོ་འདྲེན་འཐབ་སྟེ་འདུག་པ་ལགས། ད་འདི་ནང་ལས་ཚོང་འབྲེལ་གྱི་ཐབས་ལམ་དང་མ་རྩ་གཞི་བཙུགས་དེ་ལས་ལཱ་གཡོག་གི་གོ་སྐབས་ཚུ་ག་ཅི་བཟུམ་ར་བཟོ་སྟེ་ཡོདཔ་ཨིན་ན་ཅིག་གསུངས། ད་རེས་ཀྱི་འདི་ཐེངས་བརྒྱད་ལགས་ཨིན་ན། ད་ཐེངས་བདུན་ཚུན་ཚོད་འབདཝ་ད་ལུ་ མ་རྩ་གཞི་བཙུགས་ནང་ལུ་འདི་གནམ་མེད་ས་མེད་དེ་གིས་ཕན་མི་ཐོགས་ལགས། ཏེ་ལཱ་གཡོག་འབད་རུང་ཡང་ཏེ་ད་ཨ་ཙི་རེ་ཉིནམ་ལྔ་སླབ་ད་ཉིནམ་10དེ་ཅིག་ཏེ་ང་བཅས་ར་ནཱ་ལཱ་མེད་པར་སྡོད་མི་འདི་ཚུ་ལུ་ལཱ་གཡོག་གི་ཁེ་ཕན་སྦོམ་སྦེ་ར་ཡོད་ཟེར། ཏེ་སྤྱིར་བཏང་ད་ད་རེས་ཀྱི་འདི་International Trade Fair ཟེར་འབདཝ་ད་ལུ་ང་བཅས་ར་ལུ་ཁེ་ཕན་སྦོམ་ཡོད་ལགས། ཅ་ལ་སྟོནམ་ད་ལུ་མར་ཕུན་ཚོགས་གླིང་གེཊ་ནང་ལུ་ཏེ་ཁྲལ་འདི་ཚུ་ཕུལ་དགོ། མར་འབག་འོངམ་ད་ང་བཅས་འབྲུག་པའི་ག་རི་ནང་འོང་དགོ། ཁོང་ར་འོངམ་ད་ལུ་ཊེག་སི་ནང་འོང་དགོ། ཨ་ནི་འབདཝ་ད་སྤྱིར་བཏང་ག་ར་ལུ་ཕན་སྦོམ་སྦེ་ཐོགས། ཐིམ་ཕུག་སྡོདཔ་ད་ལུ་ཞག་བརྒྱད་དགུ་དེ་ཅིག་ནང་སྡོད་དགོ་པས། ཏེ་ཧོ་ཊེལ་ཐི་རི་སི་ཊར་གྱི་ད་ཡར་ཏེ་ནང་ལུ་སྡོད་འབདཝ་ད་ལུ་དེ་གིས་ང་བཅས་ར་ལོ་ཀཱལ་ཨི་ཀོ་ནོ་མི་ལུ་ཕན་སྦོམ་སྦེ་ར་ཐོགས་ཟེར་ལགས། ཏེ་མ་དངུལ་གཞི་བཙུགས་ནང་འདི་གནམ་མེད་ས་མེད་དེ་གི་ཨོབ་ཇེག་ཊིབ་འདི་མེན་ལགས། ཨིན་རུང་ར་ཁོང་རིམ་གཉིསམ་གིས་ཏེ་ད་ག་ཅི་སླབ་དེས་ཟེར་བ་ཅིན་ཏེ་ཨ་ནི་ཁོང་པར་ཕིའུམ་བཙོང་མི་ཅིག་འདུག་པ་ལགས། ཏེ་ཨ་ནི་གིས་འབད་བ་ཅིན་ང་བཅས་འབྲུག་པའི་གི་མི་དང་ལགཔ་མཐུད་དེ་སྦེ་ཏེ་ང་བཅས་འབྲུག་ལུ་ཡང་ཨ་ནི་བཟུམ་གྱི་རོ་མེ་ཊི་རི་ཡལ་འདི་ཚུ་ཐོབ་སྦེ་ཁོ་ནཱ་ལུ་གཞི་བཙུགས་འབད་དོ་ཟེར་ད་ཅི་ཏེ་རོགས་ཁོ་ར་གི་བློན་པོ་ལུ་དེ་སྦེ་ཞུ་དེས། ཏེ་ཨ་ནི་འབདཝ་ད་རིམ་གཉིསམ་ཆུང་ཀུ་ནང་ལུ་སྦོམ་སྦེ་ནང་འདི་ཨ་ནི་བཟུམ་ནང་ལུ་གོ་སྐབས་མི་ཐོན། ཆུང་ཀུ་ནང་ལུ་ཀོ་ལེབ་རེ་ཤཱན་གྱི་གོ་སྐབས་འདི་སྦོམ་སྦེ་ཡོད་ལགས་ཨ་ནི་འདི་ཚུ་འདི། མི་སྡེ་ནང་རྐྱེན་ངན་འཛིན་སྐྱོང་དང་གདོང་ལེན་གྱི་གྲ་སྒྲིག་འདི་ཚུ་ཡར་དྲག་གཏང་ནི་གི་དོན་ལས་རྒྱལ་ཡོངས་ས་ཆ་ལྷན་ཚོགས་ཀྱི་འགོ་དཔོན་འདི་ཚུ་གིས་ཁོང་ར་གི་རྐྱེན་ངན་འཛིན་སྐྱོང་གི་སྦྱོང་བརྡར་འདི་ལོ་འགོ་བཙུགས་ཏེ་འབད་འདུག། དེ་ཉིནམ་21གི་སྦྱོང་བརྡར་འདི་ཆུ་ཁ་བཀྲ་ཤིས་དགའ་ཚལ་ལུ་ཡོད་པའི་གི་རྒྱལ་ཡོངས་འཚོལ་ཞིབ་དང་སྲོག་སྐྱབས་སྦྱོང་བརྡར་ལྟེ་བའི་གི་ནང་ལུ་འགོ་འདྲེན་འཐབ་ཡོདཔ་ཨིན་པས། ནད་གཞི་ཀོ་བིཌ་19མ་ཐོན་པའི་ཧེ་མ་སྦྱོང་བརྡར་ཤོ་ཐེངས་17འགོ་འདྲེན་འཐབ་ནུག། ཏེ་ད་རེས་ཀྱི་སྦྱོང་བརྡར་ནང་གྲལ་ཁར་གཏོགས་མི་115ཡོད་མི་འདི་ད་ལྟོ་ཚུན་ཚོད་མཐོ་ཤོས་ཅིག་ཨིན་མས། གྲལ་ཁར་གཏོགས་མི་ཚུ་དང་འཁྲིལཝ་ད་སྦྱོང་བརྡར་འདི་ནང་ལས་རྐྱེན་ངན་འཛིན་སྐྱོང་དང་གློ་བུར་གྱི་གནས་སྟངས་ནང་གདོང་ལེན་འབད་ནི་དེ་ལས་སྣུམ་འཁོར་བརྡ་སྟོན་གྱི་ལམ་ལུགས་དང་མེ་བསད་ནི་ནང་དགོ་པའི་ཁག་ཆེ་བའི་རིག་རྩལ་ཚུ་ཐོབ་པས་ཟེར་བཤད་ཅི། ད་རུང་སྦྱོང་བརྡར་འདི་བརྒྱུད་དེ་བསམ་སྤྱོད་དང་འགོ་ཁྲིད་པའི་རིག་རྩལ་དེ་ལས་ཀུན་སྤྱོད་རྣམ་གཞག་དང་དྲང་བདེན་གྱི་གནད་དོན་ཚུ་ཡང་ཡར་དྲག་གཏང་ཚུགས་པའི་རེ་བ་བསྐྱེདཔ་ཨིན་མས། ཀོ་མིའུ་ནི་ཊི་རིཆ་ད་ང་བཅས་ཀྱི་རྒྱལ་ཡོངས་ས་ཆ་ལྷན་ཚོགས་ཀྱི་ལས་བྱེད་པ་འདི་ཚུ་རྫོང་ཁག་ག་ར་ནང་ལས་ཕར་ཨིན་ནི་འདི་གིས་ད་ང་བཅས་ཀྱིས་ད་ལྟོ་རྐྱེན་ངན་འཛིན་སྐྱོང་འབད་རུང་འདྲ་ག་ཅི་འབད་རུང་འདྲ་ང་བཅས་ཀྱིས་གདོང་ལེན་འབད་བའི་སྐབས་སུ་ལུ་ང་བཅས་ཀྱིས་གཙོ་བོ་ཁོང་གིས་ག་ཅི་སྟོནམ་མས་ཟེར་སླབ་པ་ཅིན་ང་བཅས་ཀྱི་ཀོ་མིའུ་ནི་ཊི་ཨའུཊ་རིཆ་ད་ཁོང་ལུ་ང་བཅས་ཀྱི་མི་སྡེ་ནང་ལུ་གོ་བ་སྤེལ་ནི་འདི་ཁོང་གིས་གཙོ་བོ་སྟོནམ་མས་པ་ལགས། སོ་ཨ་ནི་འབད་ནི་འདི་གིས་ད་ང་བཅས་ཀྱི་ལས་བྱེད་པ་འདི་ཚུ་རྫོང་ཁག་དང་རྒེད་འོག་ག་ར་ནང་ལས་ཕར་ཡོད་པའི་སྒང་ལས་ད་དཔེར་ན་འབད་བ་ཅིན་ཀེ་ཌི་རི་པོ་རོ་གརེམ་ཟེར་ད་ང་བཅས་ཀྱི་Community Action for Disaster Response and Emergency ཟེར། ཏེ་ཨ་ནཱ་སརޗ་ཨེནཌ་རེསི་ཀིའུ་ནང་འདི་ག་ཅི་ལྷབ་ཅི་སླབ་པ་ཅིན་ཏེ་ཕརསཊ་ཨེཌ་ག་དེ་སྦེ་བྱིན་ནི་ཨིན་ན། ཏེ་ང་བཅས་ར་ད་སར་ཝེ་ཡར་འདི་ཚུ་སྨོ་ལགས། ད་ཚལ་མ་ནང་ལས་ཕར་འགྱོ་ནགས་ཚལ་ནང་ལས་ཕར་འགྱོ་ཕིལཌ་ཝེ་རི་ཕི་ཀེ་ཤཱན་སླབ་སྦེ་སར་ཝེ་ཡར་རྐྱངམ་ཅིག་མེན་པར་རོགས་སོ་སོ་ལེནཌ་རེ་ཇིས་ཊེ་ཤཱན་ལེནཌ་རེ་ཇིས་ཊར་འདི་ཚུ་ཡང་འགྱོཝ་མས་པ་ལགས། སོ་ང་བཅས་སླབ་མི་ཤེས་པས་ལགས། ནགས་ཚལ་ནང་ལས་ཕར་འགྱོཝ་ད་ལུ་ག་ཏེ་གུ་ཏེ་ད་ཆུ་ནང་ལས་ཕར་བརྒལ་སྦེ་འགྱོ་རུང་ཏེ་རང་ལུ་ཉེན་ཁ་ཡོད་པ་ཅིན་ཏེ་we can immediately take action ཨིན་མས་པ་ལགས། ང་བཅས་ཀྱིས་ནཱ་ལུ་སྲོག་སྐྱབས་འབད་ནི་གི་ཏེ་སྦྱོང་བརྡར་ཕུལ་དོ། རི་ཝར་རེསི་ཀིའུ་དེ་ལས་ང་བཅས་ཀྱི་རེཕ་ལིང་དེ་ལས་ང་བཅས་ཀྱི་ཕརསཊ་ཨེཌ་དེ་ལས་ཕ་ཡར་སེཕ་ཊི་ཏེ་ད་མི་སྡེ་ནང་ལུ་སྲོག་སྐྱབས་ཀྱི་དང་རྐྱེན་ངན་གྱི་ལས་རིམ་ཡོད་ཚད་ཅིག་གི་ལུ་དམིགས་ཏེ་གི་སྦེ་ཏེ་ད་ད་རེས་འབད་བྱོན་དགོ་མི་འདི་འགོ་ཐོག་དང་པ་ཨིན་ཟེར་སླབ་ལས་བརྟེན་ཏེ་གི་སྦེ་ད་རེས་བྱོན་དགོ་མི་དོན་དག་གཙོ་བོ་འདི་ར་ཏེ་རྫོང་ཁག་21ནང་ལས་མི་ངོམ་115ག་ར་ནང་ལུ་རྫོང་ཁག་21དང་ཁྲོམ་སྡེ་བཞི་གི་ཡན་ལག་ག་ར་ནང་ལུ་ཏེ་ཁྱབ་ཚུགས་སྦེ་འགྱོ་ཚུགས་ནི་མས་ཟེར་གྱི་དམིགས་ཏེ་གི་སྦེ། ཏེ་སྦྱོང་བརྡར་ལས་རིམ་འདི་སྤྱི་ལོ་2015ལུ་འགོ་བཙུགས་མི་ལས་ཚུར་འགོ་དཔོན་700ལྷགཔ་ཅིག་གིས་སྦྱོང་བརྡར་འདི་མཇུག་བསྡུ་སྟེ་ཡོདཔ་ལས་མི་སྡེ་དང་ཚེ་སྲོག་ཚུ་ཉེན་སྲུང་འབད་ནི་ནང་ཕན་སྦོམ་སྦེ་ར་ཐོགས་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། ཨིས་རལ་གྱིས་ཁ་ཙ་ཀ་ཊར་ལུ་རྫས་བམ་ཅིག་བཀོ་ཡོདཔ་ཨིན་རུང་རྒྱལ་ཁབ་དེ་ནང་ལུ་ཡོད་པའི་གི་འབྲུག་མི་ག་ར་ཉེན་སྲུང་དང་ལྡནམ་སྦེ་ར་ཡོདཔ་ལས་དུས་རྒྱུན་གྱི་ལཱ་འདི་ཚུ་ཨ་རྟག་ག་ཨིནམ་སྦེ་ར་འབད་དོ་ཡོདཔ་ཨིན་མས། ཏེ་ད་རེས་ཀ་ཊར་ལུ་འབྲུག་མི་སྟོང་ཕྲག་ལྷགཔ་ཅིག་གིས་རྩིས་ཡོདཔ་ཨིན་པས། རྒྱལ་སྤྱི་གི་བརྡ་བརྒྱུད་འདི་ཚུ་དང་འཁྲིལ་བ་ཅིན་ཨིས་རལ་གྱིས་ཧ་མཱས་ཀྱི་འགོ་ཁྲིདཔ་བསད་ནི་གི་དོན་ལས་དོ་ཧ་ལུ་རྫས་བམ་བཀོ་མི་དང་བསྟུན་མི་ལྔ་ལུ་ཤི་རྐྱེན་བྱུང་ཡོདཔ་ཨིན་པས། རྫས་བམ་འདི་ཡང་ཨིས་རལ་དང་པེ་ལེས་ཊའིན་གྱི་བར་ན་དམག་འཁྲུག་ཞི་ནི་གི་དོན་ལས་ཁ་སླབ་པའི་ནམ་དུས་ལུ་བཀོ་སྟེ་ཡོདཔ་ཨིན་མས། ཨིན་རུང་རྒྱལ་ཁབ་འདི་ནང་མི་ཚུ་གིས་དུས་རྒྱུན་གྱི་ལཱ་ཚུ་ཨ་རྟག་ག་ཨིནམ་སྦེ་འབད་དེ་ར་ཡོདཔ་ཨིན་མས། ཏེ་དོ་ཧ་ལུ་སྡོད་མི་གནམ་གྱི་དབང་མོ་གིས་འབད་བ་ཅིན་འབྲུག་མི་ག་ར་ཉེན་སྲུང་དང་ལྡནམ་སྦེ་ཡོདཔ་མ་ཚད་ལཱ་ཚུ་ཡང་སྟབས་མ་བདེཝ་ག་ནི་ཡང་མེད་པར་ཨ་རྟག་ཧ་ལུགས་སྦེ་འབད་དེ་ར་ཡོད་ཟེར་བཤད་ཅི། ང་བཅས་འདི་ཚུ་ནཱ་ཀ་ཊར་སྡོད་མི་འདི་ཚུ་ག་ར་ཧ་ཏོག་མ་སྦེ་ འདྲོག་སྟེ་གིས་ཚ་གྱང་ལང་སྟེ་གིས་ཨ་ནི་སྦེ་སྡོད་ཡི་ཟེར་ཞུ་ནི་ཨིན། དེ་འབད་རུང་ར་གྷན་ཊ་གཉིས་གསུམ་གྱི་རྒྱབ་ལས་ག་ར་ཨ་རྟག་ཁ་ལུ་སྦེ་སེམས་ཁ་ལུ་ཚ་གྱང་དང་སྡུག་བསྔལ་ཡོད། དེ་འབད་རུང་ཏེ་ཨ་རྟག་ཁ་ལུ་སྦེ་ར་འགྱོ་ཡི་ཟེར་ཞུ་ནི། ཏེ་ད་ལྟོ་ཚེ་ད་ལྟོ་འབད་རུང་ཨ་རྟག་ཁ་ལུ་ལཱ་ནང་འགྱོ་མི་ཚུ་ལཱ་ནང་འགྱོ། དེ་ལས་སློབ་གྲྭ་ནང་འགྱོ་མི་ཚུ་སློབ་གྲྭ་འགྱོ། འབད་རུང་ཨ་རྟག་ཁ་ལུ་སྦེ་ཐོག་ག་ནི་མ་ཕོག་པར་སྦེ་ང་བཅས་ག་ར་ཨ་རྟག་ཁ་ལུ་སྦེ་ར་ཡོད་ཟེར་ཞུ་ནི་ཨིན། ཏེ་ཀུ་ཝེཊ་ལུ་ཡོད་པའི་འབྲུག་པའི་སྐུ་ཚབ་ཡིག་ཚང་དང་འཁྲིལཝ་ད་ཁོང་གི་ཁ་ཐུག་ལས་ཀ་ཊར་ལུ་ཡོད་པའི་འབྲུག་པའི་མི་སྡེ་ཚུ་དང་གཅིག་ཁར་འབྲེལ་བ་འཐབ་སྟེ་ར་ཡོད་ཟེར་ཨིན་མས། ད་རུང་སྐུ་ཚབ་ཡིག་ཚང་གིས་མི་ཚུ་ལུ་ཁག་ཆེཝ་མེད་པ་ཅིན་འཛོམས་འཛོམས་རུག་རུག་འབད་ནི་ལས་འཛེམ་དགོ་པའི་ཁར་རྫས་བམ་ཚུ་བཀོ་སའི་ཉེ་འདབས་ལས་ཕར་སྡོད་ནི་ལས་འཛེམ་ནི་དེ་ལས་རྒྱལ་ཁབ་འདི་གི་ལམ་སྟོན་ཚུ་ལུ་གནས་དགོ་པའི་སླབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱང་བསྒྲགས་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། འབྲུག་ལུ་ཧེ་མའི་གི་ལོ་ཁལ་གཅིག་ནང་ལུ་ཉམས་ཚད་ལས་བརྒལ་བཏང་མི་གི་ཨ་ལོ་དང་ན་ལོན་གྱི་གྱངས་ཁ་འདི་གསུམ་ལྟབ་ཀྱི་རྩིས་ཡར་སེང་སོང་ཡོདཔ་ཨིན་པས། འབྲུག་ཟ་ཁང་ཚོགས་པ་གིས་དངུལ་འབྲེལ་གཙུག་སྡེ་འདི་ཚུ་ལུ་སྐྱིན་འགྲུལ་དང་འབྲེལ་བའི་གི་གྲོས་འདེབས་ཁག་ལྔ་བཀོད་ནུག། ཨིས་ར་ཨེལ་གྱིས་ཀ་ཊར་ལུ་རྫས་བམ་བཀོ་ཡོདཔ་ཨིན་རུང་རྒྱལ་ཁབ་འདི་ནང་ཡོད་པའི་གི་འབྲུག་མི་འདི་ཚུ་ཉེན་སྲུང་དང་ལྡན་སྦེ་ཡོདཔ་ལས་དུས་རྒྱུན་གྱི་ལཱ་འདི་ཚུ་ཨ་རྟག་ཨིནམ་སྦེ་ར་འབད་དོ་ཡོདཔ་ཨིན་པས། ད་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་རྐང་ཁྲི་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་1་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་ལུས་རྩལ་ཚོགས་པ་གིས་གསལ་བསྒྲགས་འབད་མི་ནང་ང་བཅས་ར་སྤྱི་ནོར་དམ་པ་དཔལ་མི་དབང་མངའ་བདག་རིན་པོ་ཆེ་མཆོག་གི་གསེར་ཁྲི་མངའ་གསོལ་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་སྤྱི་ཟླ་11པའི་སྤྱི་ཚེས་1ལུ་བང་རྒྱུག་གི་འགྲན་བསྡུར་ལས་རིམ་འགོ་འདྲེན་འཐབ་ནི་ཟེར་མས། དེ་ཡང་དབྱེ་ཁག་གསུམ་སྦེ་ཡོདཔ་ད་དང་པ་ར་དམག་སྡེའི་ཕོ་སྐྱེས་དང་ཨམ་སྲུ་ཚུ་གི་དོན་ལུ་ཀི་ལོ་མི་ཊར་21། དེ་ལས་འབྲེལ་ཡོད་མི་མང་དང་སྐྱེས་ལོ་16ཡན་ཆད་འབད་མི་ཕོ་སྐྱེས་དང་ཨམ་སྲུ་གཉིས་ཆ་ར་གི་དོན་ལུ་ཀི་ལོ་མི་ཊར་21། དེ་བཟུམ་སྦེ་སྐྱེས་ལོ་50ཡན་ཆད་འབད་མི་ཕོ་སྐྱེས་དང་ཨམ་སྲུ་གཉིས་ཆ་ར་གི་དོན་ལུ་ཀི་ལོ་མི་ཊར་10འབད་མི་ཚུ་ཨིན་མས། བང་རྒྱུག་གི་དོན་ལུ་སྤྱི་ཟླ་10པའི་སྤྱི་ཚེས་24གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་འགྲན་བསྡུར་ལས་རིམ་འདི་ཡང་དམིགས་བསལ་གསེར་ཁྲི་མངའ་གསོལ་གྱི་དུས་སྟོན་ལུ་དམིགས་ཏེ་ཨིནམ་ལས་ག་ར་གིས་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2025དང་2026ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་32260000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལེ་བི་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་12ལས་སྤྱི་ཟླ་11པའི་སྤྱི་ཚེས་30ཚུན་མགར་ས་རྫོང་ཁག་ལ་ཡ་གི་རྫོང་ཁག་འཁོར་ལམ་འདི་རྒྱ་སྐྱེད་ཀྱི་ལཱ་འབད་ནི་ཨིནམ་ལས་འབྲེལ་ཡོད་ལམ་འགྲུལ་པ་ཚུ་གིས་འགྲུལ་བཏང་དང་འགྲུལ་བཀག་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་15དྲོ་པ་ཆུ་ཚོད་10ལས་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་བརྟག་ཞིབ་འབད་ནི་གི་དོན་ལུ་ཡིག་ཚང་གི་དུས་ཚོད་ཁར་17698785དང་32260000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲུག་པའི་ལག་ཤེསཔ་དང་ལག་བཟོ་མཁསཔ་ཚུ་གིས་བྷུ་ཊཱན་སིལ་ཨེ་ཝཱརཌ་ཐེངས་བདུན་པའི་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་གདམ་འཐུ་གྲུབ་པའི་མི་ངོམ་ཚུ་ལག་ཁྱེར་དང་དངུལ་ཅང་གསོལ་རས་བྱིན་ཐོག་ལས་ངོས་འཛིན་འབད་ནི་ཨིན་ཟེར་མས། སྤྲོ་བ་ཡོད་མི་ཚུ་གིས་ཐོ་བཀོད་འབྲི་ཤོག་ཚུ་སྤྱི་ཟླ་9པའི་སྤྱི་ཚེས་9ལས་སྤྱི་ཟླ་10པའི་སྤྱི་ཚེས་10གི་ནང་འཁོད་བཙུགས་དགོཔ་ད་དཔེ་ཚད་དང་སྦྲགས་ཞུ་ཡིག་ཚུ་ སྤྱི་ལོ་2026 སྤྱི་ཟླ་དང་པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་མས། དེ་བཟུམ་སྦེ་སྔོ་ལྗང་ཚུ་གིས་གཤམ་འཁོད་ཀྱི་འབྲེལ་མཐུན་ཁ་བྱང་ཐོག་ལས་ཐོ་བཀོད་འབད་ནི་དང་ཡང་ན་ཡིག་ཆ་ངོ་མ་ཚུ་བསྣམས་ཏེ་ཚོང་འབྲེལ་ལས་ཁུངས་ནང་ལུ་བྱོན་རུང་བཏུབ་ཟེར་མས། ཁ་གསལ་གྱི་དོན་ལུ་དཀོན་མཆོག་སྒྲོལ་མ་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17595914 དང་ཡང་ན་kdem@moice.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་25གི་རིང་གནས་ཁག་ལེ་ཤ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་གནས་སྐོརཔ་ཚུ་སེམས་བག་ཕེབས་ཏོག་ཏོ་དང་བསམ་པ་རྫོགས་ཏོག་ཏོ་སྦེ་གནས་ཚུ་མཇལ་ཁ་ཞུ་ནི་གི་གོ་སྐབས་ཕུལ་དོ་ཡོདཔ་ལས་ཤུལ་ལས་བློ་འགྱོད་མེད་པའི་ཞབས་ཏོག་སྤྲོད་དེ་ཡོདཔ་ཨིན། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་བྱོན་འདོད་ཡོད་མི་ཚུ་གིས་17558396 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བཅའ་བཟོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བཅའ་བཟོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོ་ཨིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བཅའ་བཟོ་འབད་བའི་སྐབས་ཁྱོད་ར་གིས་བཅའ་བཟོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་སྤ་རོ་རྫོང་ཁག་གི་འོག་ལུ་ཏེ་ང་བཅས་ར་ནཱ་ཏེ་ཧེ་པི་ནེསི་ཕཱརམ་ཟེར་མི་གི་ཏེ་ས་གོ་ནང་ལུ་ལྷོད་དེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ད་འདི་ཡང་མར་ང་བཅས་ར་ཏེ་ཆུ་འཛོམས་ལས་སྦེ་འབད་བ་ཅིན་ཏེ་ཀི་ལོ་མི་ཊར་6དེ་ཅིག་ལུ་ཏེ་འོང་བའི་གི་སྐབས་ལུ་ཏེ་ད་རིས་ནཱ་ཏེ་ཧེ་པི་ནེསི་ཕཱརམ་ནང་ལུ་ཏེ་ལྷོདཔ་ཨིན་མས་ཟེར་ཞུ་ནི་ཨིན་ལགས། ཏེ་ད་རིས་ནཱ་ཧེ་པི་ནེསི་གི་ཕཱརམ་ནང་ལུ་ཏེ་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་ཏེ་སོ་ནམ་གྱི་ལཱ་འདི་ཚུ་ཤུགས་སྦེ་ར་ཏེ་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ཏེ་འདི་ནང་ལུ་ང་བཅས་ར་ཏེ་ཇ་པཱན་ལས་ཐོན་མི་གི་ཏེ་ཇ་པ་ནིསི་གི་ཏེ་ལི་ཨིན་མས། དེ་ལས་ཇ་པ་ནིསི་གི་ཨེ་པཱལ་ཨིན་མས། དེ་ལས་ཏེ་འདི་བཟུམ་སྦེ་ཇ་པ་ནིསི་གི་ཏེ་རྟ་མགོ་ཏེ་ཨ་ནི་བཟུམ་མའི་གི་ཤིང་འབྲས་འདི་ཚུ་བཙུགས་ཏེ་གི་སྦེ་ཏེ་ད་རིས་ཁོང་གི་ཁ་ཐུག་ལས་ཏེ་ཨ་ནི་ལཱ་འདི་ཚུ་འབདཝ་ཨིན་མས་ཟེར་ཞུ་ནི་ལགས། ད་ཅི་ད་རིས་ང་བཅས་ར་གཞུང་གི་ཁ་ཐུག་ལས་འབད་རུང་ད་སོ་ནམ་རང་མགོ་རང་འདྲོངས་བཟོ་དགོ་པ་ཅིན་ཏེ་ང་བཅས་ར་སོ་ནམ་གྱི་ཚོང་འབྲེལ་ནང་ལུ་ཤུགས་བཏོན་དགོ་པས་ཟེར་ཞུ་ནི་ལགས། སོ་ནམ་གྱི་ཚོང་འབྲེལ་ནང་ལུ་ཤུགས་བཏོན་དགོ་པ་ཅིན་ཨ་ནི་བཟུམ་མའི་གི་ཏེ་ང་བཅས་ར་གི་སོ་ནམ་གྱི་ལཱ་འདི་ཚུ་འབད་དེ་གི་སྦེ་ཏེ་རང་མགོ་རང་འདྲོངས་ཀྱི་དམིགས་ཡུལ་སྒྲུབ་དགོ་པ་ཅིན་ཏེ་འདི་ཚུ་ཕྱག་ལཱ་མཛད་དགོཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་ཏེ་ང་བཅས་ར་ཏེ་ཧེ་པི་ནེསི་ཕཱརམ་ནང་ལུ་ཏེ་ཨ་ནི་བཟུམ་མའི་གི་ཏེ་སོ་ནམ་གྱི་ཏེ་ང་བཅས་ར་ཤིང་འབྲས་ཀྱི་རིགས་འདི་ཚུ་བཙུགས་ཏེ་གི་སྦེ་ཏེ་ལཱ་འབད་མི་འདི་ཏེ་ད་རིས་ཏེ་སྦྱིན་བདག་འབད་རུང་ཏེ་འདི་ནང་ལུ་ཏེ་གཞི་བཙུགས་འབད་མི་འབད་རུང་ཏེ་རྡོ་རྗེ་ཏེ་ཁོ་གིས་སྦེ་ཏེ་འགོ་བཙུགས་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་དང་པ་ར་ནཱ་ལུ་དྲི་བ་ཅིག་ཨ་ནི་ཞུ་དགོ་པས་ལགས། ད་ད་རིས་ཨ་ནི་བཟུམ་མའི་གི་ས་གོ་ནང་ལུ་ད་ང་བཅས་ར་གི་སོ་ནམ་གྱི་ལཱ་འདི་ཚུ་འབད་ཤིང་འབྲས་འདི་ཚུ་ཏེ་ནཱ་བཙུགས་གཞི་བཙུགས་འབད་འབདཝ་ད་ལུ་དང་པ་དང་པ་ར་ཁྱེད་ཀྱིས་མནོ་བསམ་ཅིག་ག་དེ་སྦེ་བཏང་སྟེ་གི་སྦེ་ད་ཨ་ནི་བཟུམ་མའི་གི་ལཱ་ཅིག་འབད་དགོ་པས་ཟེར་ག་དེ་སྦེ་མནོ་བསམ་ཅིག་བཏང་སྦེ་འགོ་བཙུགས་ཡི་ལགས། ལགས་བཀའ་དྲིན་ཆེ་ལགས། ཏེ་ད་ནཱ་གི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་མས་ལགས། ད་ཨ་ནི་ང་བཅས་ཀྱི་ད་ཧེ་པི་ནེསི་ཕཱརམ་ཟེར་ཨ་ནི་ཤིང་ཏོག་ད་ནཱ་གིས་གསུངས་མི་གི་ཨ་ནི་རིགས་གསུམ་འདི་དང་ལྷག་སྦེ་ད་རུང་གཞན་མི་ཡོད། དེ་འབདཝ་ཁག་ཆེ་ཤོས་འདི་ར་ཨ་ནི་གསུམ་ཨིན་ལགས། ད་འགོ་བཙུགས་དགོ་མི་འདི་ང་བཅས་ར་གི་དམིགས་ཡུལ་ནང་ལས་འབད་རུང་ང་བཅས་ར་གི་རྒྱལ་ཁབ་ནང་ལུ་ཏེ་རྒྱལ་ཁབ་རང་མགོ་རང་འདྲོངས་ཟེར་ཏེ་ཡར་ལས་འདི་བཀའ་འདི་མ་བཏུབ་བཏུབ་སྦེ་འདུག་ལགས། སྲིད་བྱུས་འདི་ལེགས་ཤོམ་སྦེ་ར་འདུག། ད་ ཏེ་ཨ་ནི་བཟུམ་སྦེ་གི་འདི་ཏེ་ང་བཅས་ར་རྒྱལ་ཁབ་ནང་ལུ་ཨ་ནི་འགོ་བཙུགས་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་ད་ལོ་རེ་གི་ང་བཅས་ར་རྩིས་ཕབ་བལྟ་བ་ཅིན་ང་བཅས་ར་གི་རྒྱལ་ཁབ་ནང་ལུ་ཨ་ནི་མ་ཐོན་མི་གི་ཕྱི་རྒྱལ་ལས་གནམ་མེད་ས་མེད་ཉོ་ཚོང་ཚོང་འབྲེལ་གནམ་མེད་ས་མེད་སྦོམ་འཐབ། ཕྱི་ཁ་ལས་ཀྱི་ནང་འདྲེན་གནམ་མེད་ས་མེད་ནང་འདྲེན་སྦོམ་སྦེ་ར་འབད་དེ་མས་ལགས། ཏེ་ནང་འདྲེན་ཨ་ནི་བཟུམ་སྦེ་འབདཝ་ད་ལུ་ཏེ་འདི་ནང་ལུ་དང་པ་ཅིག་ལུ་གནམ་མེད་ས་མེད་སྨན་རྫས་གནམ་མེད་ས་མེད་ལཱ་ཁག་འདུག་ལགས། ང་བཅས་ར་གི་གཟུགས་ཁ་ལུ་གནོད་པའི་གི་སྨན་རྫས་འདི་ནང་ལུ་ང་བཅས་ར་རྒྱལ་ཁབ་ཀྱི་ཏི་རུ་པུ་ར་ཕྱི་ཁར་ཌོ་ལར་འབད་རུང་རུ་པི་འབད་རུང་འདྲ་གནམ་མེད་ས་མེད་འགྱོཝ་མས། ཏེ་དེ་མི་ཨ་ནི་བཟུམ་མའི་གི་འདི་ཨ་ཙི་ཅིག་མར་ཕབ་འབད་ནི་འདི་ང་བཅས་ར་རྒྱལ་ཁབ་ནང་ལུ་ཏེ་རང་གིས་ཨ་ཙི་ཅིག་ཆུང་ཀུ་ཅིག་འབད་བ་ཅིན་ཏེ་རྒྱལ་ཁབ་ལུ་ཕན་ནི་མས་དང་པ་ཅིག་ལུ། གཉིས་པ་ལུ་རང་ལུ་ཡང་ཕན་ཐོགས་པས་པ། རང་གི་པོ་ཀེཊ་ཟེར་སླབ་མས་སྨོ། ད་ཨ་ནི་འདི་ཡང་ཕན་པའི་ཚོར་བ་ཐོབ་པས་པ་ལགས། ཏེ་ཨ་ནི་བཟུམ་སྦེ་གི་ད་རུང་གཞན་མི་གི་ཨ་ནི་སེམས་ཤུགས་ཏེ་ང་བཅས་ར་གི་རྒྱལ་ཁབ་ནང་ལུ་འབད་ཚུགསཔ་ཟེར་མི་གི་ཏེ་ཨ་ཙི་ཅིག་འགོ་ཐོག་དང་པ་འགོ་བཙུགསཔ་ད་འདི་ཨ་ཙི་ལཱ་ཁག་འདུག་ལགས། དེ་འབདཝ་ད་མི་མང་ཤོས་ཅིག་གིས་ར་ཨ་ཙི་ཅིག་ལཱ་འབད་འབད་དེ་ལས་བཀོ་བཞགཔ་མས་པ་ལགས། ཏེ་ཨ་ནི་མ་བཞག་པར་འབད་ཞིནམ་ལས་ཏེ་ཨ་ནི་བལྟ་སྦེ་ཨ་ནི་མི་འདི་གིས་འབད་དེ་མས། ད་འབདན་ང་བཅས་འགོ་བཙུགས་འབད་ནི་ཟེར། དཔྱེ་འབད་ང་བཅས་ར་ནཱ་གཡུས་ཁ་གི་ཨིན་ལགས། ཨ་ནི་ཇ་པཱན་གྱི་ཌི་ལི་འདི་འགོ་བཙུགསཔ་ད་ལུ་ག་ཡང་མེད་ལགས། ང་རྐྱངམ་ད་ཨ་ནི་ཅིག་ཞུ་དགོ་པས་པ་ལགས། ད་རིས་ས་གོ་འབད་བ་ཅིན་ས་གོ་ནང་ས་གོ་ག་དེམ་ཅིག་དེ་ཅིག་གི་ནང་ལུ་ད་རིས་ཁྱོད་ཀྱིས་ད་ཨ་ནི་བཟུམ་མའི་གི་ཤིང་འབྲས་འདི་ཚུ་བཙུགས་ཏེ་ཡོདཔ་ཨིན་ན། དེ་ལས་མི་སྡེ་ནང་ལུ་ད་རིས་ཁྱོད་ཀྱིས་དཔེ་སྟོན་བཏུབ་པའི་གི་ཕྱག་ལཱ་ཅིག་མཛད་དོ་བཟུམ་ཅིག་ཚོར་ཡི་ལགས། དང་པ་ཁྱོད་ཀྱིས་བཙུགས། དེ་ལས་དེ་ནང་ལུ་འབབ་ཁུངས་རེ་ཐོབ་པའི་སྒང་ལས་ག་ར་གིས་བཙུགས་དོ་བཟུམ་སྦེ་གི་ཚོར་སྣང་ཅིག་བྱུང་ཡི། དེ་ཚུ་ག་དེ་སྦེ་ཨིན་ན་ལོ་རྒྱུས་ཚུ་སླབ་གནང་པ་ཅིན་ལགས། ལགས་ལགས། བཀའ་དྲིན་ཆེ་ལགས། ད་ཨ་ནི་འདི་ང་ལོ་དགུ་བཅུ་ཐམ་དེ་ཅིག་འགྱོ་ཡི་ལགས། འགོ་བཙུགསཔ་ད་ལུ་ད་གཞན་མི་གི་ནང་མི་སེར་ཨ་ནི་གཡུས་སྒོ་གི་ནང་འདི་ནང་པུ་ར་རྣམ་རྟོག་ལངས་ཏེ་མས། ཁོང་ལ་ལུ་གིས་ང་ལུ་འདི་མ་སླབ་ཕྲང་སྦེ་སླབ་ས་གོ་ཡི། ཨ་ནི་མི་འདི་འབདན་ཏེ་ཨ་ནི་འབདན་ཏེ་ཨེ་པཱལ་བཙུགས་པ་ཅིན་འདྲ་ཏེ་ཌི་ལི་བཙུགས་པ་ཅིན་འབདན་ཏེ་སྐྱེ་ས་སྐྱེ་འོང་། ད་ག་ཏེ་འགྱོ་མ་བཏུབ་པའི་གི་གླིང་ཨིན་ཟེར། ག་ནི་ཡང་མ་ཤེས་པའི་གི་ཨ་ནི་ཅིག་ཚོར་སྣང་ཅིག་མས། དེ་འབད་རུང་ཁྱད་མེད་ཟེར་སླབ། ད་ང་འགོ་བཙུགས་ཡི། དེ་ནང་ལས་དང་པ་ཅིག་འདི་ཨ་ནི་ཕྱི་ཁ་ལས་ག་ཅི་མེན་ན་ང་ར་གི་སྤུན་ཆ་གི་ནང་ན་བཟའ་ཚང་ནང་ཡང་ཁོང་གིས་ཨ་ནེམ་ཅིག་མ་བཙུགས་ཟེར། ང་བཅས་ནཱ་གནམ་མེད་ས་མེད་ཨ་ནི་བློ་ཐོན་ཡི་ལགས། ད་རེས་ཨ་ནི་འགོ་བཙུགས་སྦེ་ད་མི་སྡེ་ནང་ལུ་ད་ཨ་ནི་ལོ་ངོ་ད་གསུམ་བཞི་ལྔ་དེ་ཅིག་ཡར་སོ་ཡི། ད་ཁོང་གིས་ང་ལུ་དཔྱེ་ད་འདི་མི་ཨ་ནི་དེ་ལས་འགོ་བཙུགས་ནི་འགོ་བཙུགས་ཡི་ལགས། ཨ་ནི་བཙུགས་ནི་ཤིང་ཨ་ནི་ཇབ་ནིས་ཀྱི་གླིང་འདི། ད་ཁོང་གཞན་མི་ཨ་ནི་ཤིང་གི་ལྕངམ་ཡང་མ་ཐོབ་པར་ང་ག་ཏེ་ལས་ལེན་ཡི་ག་ང་ལུ་སླབ། ང་གིས་སྦེ་ལེན་སྦེ་ཏེ་ཁོང་ལུ་བྱིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གིས་ད་རེས་ང་གནམ་མེད་ས་མེད་སེམས་དགའ་ཡི། ག་ཅི་སྨོ་ཟེར་བ་ཅིན་ད་ཨ་ནི་གླིང་འདི་གིས་གནམ་མེད་ས་མེད་རྡོག་མ་བཏགས། ད་བཙོང་ནི་འགོ་བཙུགས། ཁོང་ར་ཡང་ཏེ་འོང་འབབ་ཡར་སེང་། ཁོང་མི་སེར་ཚུ་གནམ་མེད་ས་མེད་སེམས་དགའ་སྟེ་ཡོད་ལགས་ནཱ་ལུ། ད་ཁྱད་པར་ཅིག་ག་ཅི་ཚོརཝ་མས་ལགས། ད་སྤྱིར་བཏང་ང་བཅས་ར་མི་སེར་སོ་ནམ་པ་འདི་ཚུ་གིས་དུས་དུས་རྒྱུན་དུ་ར་ང་བཅས་ཆུང་ཀུ་སྒང་ལས་ར་མི་སེར་སོ་ནམ་པ་སྦེ་སྡོད། དེ་ལས་ལཱ་འདི་ཚུ་འབད་ཁོ་ར་གིས་འབད་མི་འདི་ཚུ་དཔྱེ་ཅིག་ཞུ་དོ་ཅིག་འབད་བ་ཅིན་ང་བཅས་ར་གི་ཏེ་གཡུས་ཁ་ལས་འབད་བཟུམ་ཅིག་འབད་བ་ཅིན་ང་བཅས་ར་ཆུ་ཁ་ཏེ་ཆུང་ཀུ་སྒང་ལས་ར་ཏེ་དེ་བཟུམ་མའི་གི་སོ་ནམ་གྱི་ཏེ་ལཱ་འབད་དེ་གིས་སྦེ་ཏེ་དེ་སྦེ་གི་ཏེ་མི་ངོམ་ཅིག་འབད་འབདཝ་ད་ལུ་ང་བཅས་ཀྱིས་ཧ་གོ་པས་པ་ལགས། ང་བཅས་ཀྱིས་ལོ་གཅིག་འདི་ནང་ལུ་ལོ་ཐོག་བཏབ་ལཱ་འབད་ཏེ་ལོ་གཅིག་ལངམ་སྦེ་རང་རྐྱངམ་ཅིག་ལངམ་སྦེ་བཟའ་སྦེ་སྡོདཔ་ཨིན་པ་ལགས། ད་ད་རེས་འབད་བའི་སྒང་ལས་ང་བཅས་ར་གི་མནོ་བསམ་བཏང་ཐངས་འདི་ཏེ་མནོ་བསམ་བཏང་ཐངས་ཡང་ང་བཅས་ར་གིས་བྱ་སྦོམ་སྦེ་བཏང་ལཱ་འབད་ཐངས་ཡང་བྱ་སྦོམ་སྦེ་འབད་བའི་སྒང་ལས་སྤྱིར་བཏང་འདི་གིས་རྒྱལ་ཁབ་ཀྱི་སྲིད་བྱུས་ལུ་ཡང་ཕན་ཐོགས། ང་བཅས་ར་གིས་ཏེ་མ་འོངས་པ་ནང་ལུ་ཤུལ་ལས་གོ་ལེ་གོ་ལེ་སྦེ་འདི་ནང་ལུ་ཕྱི་ཁ་ལུ་ཡང་ཕྱིར་ཚོང་རེ་འབད་ཚུགས་པ་ཅིན་དེ་ལས་ང་བཅས་ར་གི་ཕྱི་གི་རྒྱལ་སྤྱི་གི་གནས་ཚད་ནང་ཡང་ཏེ་ཚོང་འབྲེལ་གྱི་འདི་ནང་ལུ་འབད་ཚུགས་ནི་མས་ལགས། ད་ཨ་ནི་འབདཝ་ད་ལུ་ནཱ་གིས་ག་དེ་སྦེ་ཅིག་མནོ་བསམ་བཏང་དོ་ལགས། ལགས། ད་ཨ་ནི་ང་བཅས་ར་གི་ལཱ་འབདཝ་ད་ལུ་འདི་སོ་ནམ་གྱི་ལཱ་འདི་མ་པ་ད་ད་ལྟོ་ཨ་ནི་ནཱ་བུ་ཚུ་གཟིགསཔ་ད་ལུ་བྱ་ཤེས་ཅིག་གནམ་མེད་ས་མེད་ལེགས་ཤོམ་སྦེ་ཏེ་གཟིགས་དོ་བཟུམ་སྦེ་གི་ཏེ་ཨ་ནི་འཇམ་ཏོང་ཏོ་འདི་མེད་ལགས། གནམ་མེད་ས་མེད་དཀའ་ངལ་འདི་སྦོམ་སྦེ་ཡོད། དེ་འབདཝ་ད་ལུ་ང་བཅས་ར་གི་སེམས་ཤུགས་བསྐྱེད་དེ་ལཱ་འབད་ར་འབད་བ་ཅིན་ཏེ་གོ་སྐབས་འདི་གནམ་མེད་ས་མེད་ལེགས་ཤོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ད་རེས་ཁོང་གི་ཁ་ཐུག་ལས་ག་དེ་སྦེ་གཞི་བཙུགས་འབད་དེ་གིས་སྦེ་འདི་ཚུ་ཏེ་ལཱ་འབད་བའི་གི་ནམ་དུས་ལུ་འབད་རུང་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག་ཏེ་ང་གིས་དྲི་ལན་འབད་ཚར་ཡི་ལགས། ད་ནཱ་ལུ་ད་ཅི་ག་ཅི་ཞུ་ནི་སྨོ་ཟེར་བ་ཅིན་ཏེ་ད་རེས་ང་བཅས་ནཱ་ཏེ་ལས་རིམ་ཅིག་བཟོ་བར་འོང་། འདི་དང་འཁྲིལ་ཏེ་གིས་སྦེ་ད་ལྟོ་ནཱ་ཏེ་སྦྱིན་བདག་རྡོ་རྗེ་ཁོ་ར་གིས་སླབ་དོ་བཟུམ་སྦེ་ཨིན་ལགས། ད་མ་འགྲིག་པའི་གི་རྟེན་འབྲེལ་འགྲིག་འགྲིགཔ་བཟུམ་ཅིག་སྦེ་ད་རེས་ཏེ་འོ་ཕྱི་ཁ་ལས་ཡང་ཏེ་ད་རེས་ང་བཅས་ར་གི་འབྲུག་ཏེ་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་འབད་རུང་ད་ད་རེས་ཁོ་ར་ནཱ་ལུ་ཏེ་ཤིང་འབྲས་ཀྱི་རིགས་འདི་ཚུ་མ་འདྲཝ་ལེ་ཤ་ཅིག་ར་འདུག་ཟེར་མནོ་སྟེ་གིས་སྦེ་ད་ད་ལས་ཕར་ཁོང་གི་ཁ་ཐུག་ལས་འབད་རུང་འདི་ཚུ་ཏེ་ཁོང་གིས་ཉོ་འབག་སྟེ་གིས་སྦེ་ཁོང་ར་གི་ཁ་ཐུག་ལས་འབད་རུང་བཙོང་ནི་གི་འཆར་གཞི་དང་དེ་ལས་ཏེ་རང་བཞིན་ལས་བརྟེན་པའི་གི་ཏེ་ང་བཅས་ར་སྨན་རྫས་ཀྱི་རིགས་ག་ནི་ཡང་མེད་པར་རང་བཞིན་གྱི་ཐོན་ཁུངས་ཀྱི་ད་ང་བཅས་ར་གི་ཤིང་འབྲས་འདི་ཚུ་ལེགས་ཤོམ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ཁོང་དང་གཅིག་ཁར་ལུ་ཏེ་ངེའི་ཆ་རོགས་ཕུན་ཚོགས་ཀྱིས་སྦེ་ཏེ་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི། ལགས་སོ། ད་རེས་མ་འགྲིག་པའི་རྟེན་འབྲེལ་འགྲིག་འགྲིགཔ་བཟུམ་སྦེ་ང་བཅས་ནཱ་ལས་རིམ་བཟོ་ས་གི་ས་གོ་ནང་ལུ་འབྲུག་བཟའ་སྤྱོད་ལས་འཛིན་གྱི་འགོ་དཔོན་པདྨ་བདེ་སྐྱིད་ནཱ་བྱོན་ཏེ་གིས་སྦེ་འདུག་ཟེར། ག་དེམ་ཅིག་སྦེ་བྱོན་ཡི་ག་ཅི་དང་པ་ར་ཨ་ནི་ཅིག། ལགས་སོ། བཀའ་དྲིན་ཆེ་ལགས། ང་བཅས་ནཱ་ལུ་ང་བཅས་ད་ནཱ་འབྲུག་རྒྱལ་ཁབ་ནང་ལུ་གནམ་ག་ནི་བ་ཁག་ཆེ་བའི་གི་ལས་འགུལ་ཅིག་མི་དབང་མངའ་བདག་རིན་པོ་ཆེ་གིས་རྩ་ བརྩམས་བཞག་མི་གི་ལས་འགུལ་རྒྱལ་སྲུང་ཟེར་མི་འདི་ནང་ལུ་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་ག་ར་ང་བཅས་འབྲུག་བཟའ་སྤྱོད་ལས་འཛིན་གྱིས་བཀྲམ་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གོ་སྐབས་དང་འབྲེལ་ཏེ་གིས་སྦེ་ཏེ་ད་རིས་ནཱ་ལུ་འོང་དགོ་མི་འདི་ང་བཅས་ཨེ་པཱལ་དང་ལི་ནཱ་ཧེ་པི་ནེསི་ཕཱརམ་ནང་ལས་ལེན་ནི་སྦེ་དེ་ཚེ་གཅིག་ཁར་ལུ་ང་བཅས་མཚན་རྟགས་ཅིག་བཀོད་སྦེ་ད་རིས་ཨ་ནི་ལེན་པར་འོངམ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཐེངས་དང་པ་འདི་ང་བཅས་ད་རིས་གཟའ་སྤེནམ་ལུ་ཡང་ཁོ་ཐང་ཁ་རྒྱལ་སྲུང་ལྟེ་བ་ནང་ལུ་བསྐྱལ་དགོ་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ར་གནངས་ཚེ་གཟའ་པ་སངས་ལུ་མར་ལུ་བསྐྱལ་དགོ་ལགས། ཨ་ནི་གི་དོན་ལས་བསམ་རྩེ་དང་ཁོ་ཐང་ཁ་གི་དོན་ལས་ཨེ་པཱལ་དང་ལི་ལེན་པར་འོང་ཡི་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ཨེ་པཱལ་ཤིང་འབྲས་ཀྱི་རིགས་འབད་རུང་ཚོད་བསྲེ་གི་རིགས་འབད་རུང་ང་བཅས་ར་གི་རྒྱལ་ཁབ་ནང་ལས་ཐོན་མི་ཚུ་ག་ར་རྒྱལ་ཁབ་ནང་ལས་ར་ལེན་ནི་གི་ལོ་རྒྱུས་སྦེ་ང་བཅས་ཀྱིས་དེ་སྦེ་གོཝ་ཨིན་པས་ཟེར། ཨ་ནི་འབདཝ་ད་གཞན་མི་ཡང་ཡོདཔ་འོང་པ་ལགས། ཨ་ནི་བཟུམ་མའི་གི་ལཱ་འབད་མི་ག་ཅི་སྦེ་གདམ་ཁ་རྐྱབ་ཅི་ག་ཟེར། ཧེ་པི་ནེསི་ཕཱརམ་འདི་ག་ཅི་སྦེ་གདམ་ཁ་རྐྱབ་ཅི་ག་ཟེར། ལགས་ལགས། ད་ད་ལྟོ་ནཱ་གིས་གསུངས་མི་འདི་ཐུགས་བདེན་ལགས། ང་བཅས་ཀྱི་ཚོད་བསྲེ་གི་རིགས་རྣམས་འདི་ཚུ་འབད་བ་ཅིན་ལགས་ང་བཅས་ར་རྒྱལ་སྲུང་གི་ལས་འགུལ་འདི་ད་འབྲུག་བཟའ་སྤྱོད་ལས་འཛིན་གྱིས་བཀྲམ་སྤེལ་འབད་དགོ་ཟེར་འགོ་བཙུགས་པའི་གི་ཉིནམ་ལས་ང་བཅས་དབང་འདུས་རྫོང་ཁག་ནང་འབད་ནི་འདི་གིས་དང་པ་ར་དབང་འདུས་རྫོང་ཁག་གི་སོ་ནམ་པ་ཚུ་དང་གཅིག་ཁར་ཁ་སླབ་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཁ་སླབ་སྟེ་གིས་སྦེ་ཕར་ལུ་འབད་བ་ཅིན་ང་བཅས་སྡེ་ཚན་བརྒྱད་དང་གཅིག་ཁར་མཚན་རྟགས་བཀོད་དེ་ཡོད་ལགས། ཏེ་མཚན་རྟགས་བཀོད་དེ་གིས་སྦེ་ད་དེ་ཚེ་ད་རིས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་ལུ་ང་བཅས་རྒྱལ་སྲུང་གི་ཡིག་ཚང་ལྟེ་བ་ནང་ལས་ང་བཅས་ལུ་སཔ་ལའི་ཨོར་ཌར་ལྷོད་ཅི་ལགས། ཏེ་ཨ་ནི་དང་འཁྲིལ་ཏེ་གིས་སྦེ་ད་མི་སེར་ལུ་ལོག་སྟེ་ར་ཕར་འགྱོ་ཁོང་དང་གཅིག་ཁར་བསྟུན་གྲོས་རྐྱབ། ཁོང་ནང་ལུ་ག་ཅི་ར་ཐོན་ནི་ཨིན་ན། སབ་ཅི་འབད་བ་ཚོད་བསྲེ་གི་རིགས་རྣམས་འབད་བ་ཅིན་ག་ཅི་ར་ཡོདཔ་ཨིན་ན། ཤིང་འབྲས་ཀྱི་རིགས་རྣམས་འབད་བ་ཅིན་ག་ཅི་ར་ཡོདཔ་ཨིན་ན། ལེགས་ཤོམ་སྦེ་བསྟུན་གྲོས་རྐྱབ་སྟེ་གིས་སྦེ་ད་ལྟཝ་ད་ལུ་ཕར་དབང་འདུས་རྫོང་ཁག་ནང་ལུ་ང་བཅས་ཨེ་པཱལ་དང་ལི་འདི་མིན་འདུག་ལགས། ཏེ་མེདཔ་ལས་བརྟེན་ཏེ་གིས་སྦེ་ད་ང་བཅས་གཞན་ཁར་འཚོལ་དགོ། ང་བཅས་ར་གི་ལས་རིམ་དང་འཁྲིལ་བ་ཅིན་ཕར་མེད་པ་ཅིན་ང་བཅས་རྩི་རང་དང་སྤུ་ན་ཁ་ཨིན་ལགས། ཏེ་ཕར་ཡང་མེད་པ་ཅིན་ཐིམ་ཕུག་དང་སྤ་རོ་ལས་འཚོལ་ནི་སྦེ་ང་བཅས་ཀྱི་ལས་རིམ་འདི་དེ་སྦེ་ཡོད་ལགས། ཏེ་མ་པ་ལས་ར་འབྲུག་རྒྱལ་ཁབ་ཀྱི་ནང་འཁོད་ནང་ལུ་མ་པ་ལས་ར་མེདཔ་འདྲཝ་ཅིག་འབད་བ་ཅིན་ནང་འདྲེན་འཐབ་ནི་ཨིན་ཟེར་ང་བཅས་ཀྱི་ལས་རིམ་དེ་སྦེ་ཡོདཔ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་འདི་དང་འཁྲིལ་ཏེ་གིས་སྦེ་ད་ང་བཅས་ལི་དང་ཨེ་པཱལ་གྱི་སཔ་ལའི་ཡར་ཅིག་འཚོལ་བའི་སྐབས་སུ་ལུ་ཏེ་ནཱ་ཧེ་པི་ནེསི་ཕཱརམ་གྱི་སྦྱིན་བདག་གིས་ག་དེ་སྦེ་མཁྱེན་མཁྱེནམ་ཨིན་ན་མ་ཤེས་ལགས། ཏེ་ཡང་དོ་རུང་འདི་ཡང་མ་འགྲིག་པའི་རྟེན་འབྲེལ་འགྲིག་འགྲིགཔ་བཟུམ་སྦེ་ར་ཡར་སོ་ཟེར་ཞུ་ནི་སྦེ་ཨིན་ལགས། ང་བཅས་ཨོ་ཕིསི་ནང་ལུ་ཨེབ་ལི་ཀེ་ཤཱན་ཅིག་ལྷོད་ཅི་ལགས། ཁོ་གིས་སྤྲོ་བ་ཡོད། རྒྱལ་སྲུང་གི་སྐོར་ལས་ལེགས་ཤོམ་སྦེ་ར་ཁོ་གིས་ཧ་གོ་ཡི། ཏེ་ཨ་ནི་འབད་ནི་འདི་གིས་ད་ཁོ་གི་ནང་ལས་ཕཱརམ་ནང་ལས་ཨེ་པཱལ་དང་ལི་ཐོབ། ཏེ་ག་དེམ་ཅིག་དགོ་རུང་ར་ཁོ་ར་གིས་སཔ་ལའི་འབད་གེ་ཟེར། ཏེ་གོང་ཚད་ཀྱི་ཐད་ཁར་འབད་རུང་ཡང་རུང་ང་བཅས་ཀྱིས་ག་སླབ་སྦེ་ར་ཁོ་གིས་ཐུགས་ཨེག་སེཔཊ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ཧེ་པི་ནེསི་ཕཱརམ་དང་གཅིག་ཁར་ཁ་ཉིནམ་བཞི་ཉིནམ་ཅིག་ཁར་ལུ་ང་བཅས་ཨེག་རི་མེནཊ་ཅིག་སའིན་རྐྱབ་སྦེ་ཏེ་ད་རིས་ཕརསཊ་སཔ་ལའི་འདི་ད་རིས་ལེན་པར་འོང་ཡི་ཟེར་ཞུ་ནི་སྦེ་ཨིན་ལགས། མ་པ་སྦྱིན་བདག་ཁོ་ར་ལུ་དཔེ་བལྟ་སྟེ་གིས་སྦེ་ས་གོ་ཡར་ལས་ཕར་ཨ་མ་ལས་ཕར་ཡང་ཨེ་པཱལ་དང་ལི་བཙུགས་མི་ལེ་ཤ་ཅིག་ར་མཐོང་ཡི་ལགས་ང་བཅས་ཀྱིས། ཨ་ནི་འབདཝ་ད་ནཱ་ཁོ་ལས་རྐྱངམ་ཅིག་ལེན་དོ་ག་གཞན་ཁ་ལས་ཡང་ག་དེ་སྦེ་བསྡུ་དོ་ག་ཟེར་ལགས། ད་མ་པ་ཨིན་པས་ལགས། ང་ར་ད་དེ་ཚེ་ནཱ་ལུ་ཨེག་རི་མེནཊ་སའིན་འབད་འོངམ་ད་ལུ་ལས་ཀྱི་མ་ཤེས་ལགས། ནཱ་ལུ་ཨེ་པཱལ་དང་ལི་དེ་སྦེ་ཡོདཔ་ཨིན། ཏེ་ང་བཅས་མ་པ་ཨིན་ནི་འདི་རྫོང་ཁག་གི་ཨེག་རི་ཀལ་ཅར་ཨོ་ཕི་སར་འདི་ཚུ་དང་གཅིག་ཁར་ཡང་ཚར་གཅིག་འབྲེལ་བ་འཐབ་ད་ཡི་ལགས། ཏེ་ལྟཝ་ད་ལུ་ད་ང་བཅས་ཀྱི་ཨ་རུ་ནཱ་ཧེ་པི་ནེསི་ཕཱརམ་གྱིས་ང་བཅས་ལུ་པོརོ་པོ་ཟལ་ལྷོད་ཅི་པ་ལགས། ཏེ་པོརོ་པོ་ཟལ་ལྷོདཔ་ད་ལུ་ཏེ་ཁོ་གིས་འདི་གནམ་མེད་ས་མེད་ཨོར་གེ་ནིཀ་ཨིན་ཟེར། ཏེ་སྨན་རྫས་འདི་ཚུ་ཡང་མ་བཏབ་པའི་གི་ཨིན། ཤུལ་ལས་ང་བཅས་ར་འཚོ་བ་གནས་སྟངས་ལུ་ཡང་འདི་གིས་ར་ཕན་ཐོགས། ང་བཅས་ར་གི་གཟུགས་ཁམས་འབད་རུང་ཡང་འདི་གིས་ར་ཕན་ཐོགས་ཟེར་ང་བཅས་ར་ནང་ན་བསྟུན་གྲོས་དེ་སྦེ་ར་རྐྱབ་སྦེ་དེ་ལས་ཁོ་དང་གཅིག་ཁར་ང་བཅས་ཨེག་རི་མེནཊ་སའིན་འབད་མི་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ཧེ་པི་ནེསི་ཕཱརམ་ནང་འབད་བ་ཅིན་གཅིག་འདི་ག་ཅི་འདུག་ཟེར་བ་ཅིན་གཞན་དང་མ་འདྲ་བའི་གི་ལས་རིམ་ཅིག་འདི་འཐུས་མི་གི་གྲལ་ཁར་འཛུལ་ཏེ་གིས་སྦེ་མཐུན་རྐྱེན་སྤྱོད་ནི་དང་ས་གོ་འདི་ནང་འོང་སྟེ་གིས་སྦེ་ཞབས་ཏོག་འདྲ་མི་འདྲ་སྤྱོད་ནི་འདི་ཨིན་པས་ཟེར། ད་ཞབས་ཏོག་ནང་འཛུལ་མི་མི་ངོམ་ཅིག་ད་ལྟོ་ང་ར་དང་གཅིག་ཁར་ཡོད་ལགས། དང་པ་ར་ནཱ་གི་ངོ་སྤྲོད་ཅིག་དང་ནཱ་ཞབས་ཏོག་འཐུས་མི་གི་གྲལ་ཁར་འཛུལ་ཐངས་ཀྱི་རིམ་པ་ཅིག་ག་དེ་སྦེ་ར་འདུག་ག་ཟེར། བཀའ་དྲིན་ཆེ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་རིས་ཅིག་རེ་རྣམ་རྟོག་མེད་ཟེར་སྦེ་ང་བཅས་ནཱ་ད་རིས་ནཱ་ཨེ་པཱལ་དང་ལི་བཏོག་པར་འོང་ཡི་ལགས། ད་ཨ་ནི་འཐུས་མི་སྦེ་འཛུལ་ནི་འདི་ང་ཡང་མདང་ཞག་ཁམས་ཟླཝ་གཅིག་གི་ཧེ་མ་ནཱ་ཕཱརམ་ཧེ་པི་ནེསི་ཕཱརམ་འདི་ག་དེ་སྦེ་ཡོད་ག་ཟེར་ང་བཅས་བལྟ་བར་འོངམ་ཅིག། ཏེ་ནཱ་ལུ་གནམ་མེད་ས་མེད་དགའ་ཏོག་ཏོ་སེམས་བག་ཆགས་ཏོག་ཏོ། དེ་ནང་དེ་ཅིག་ལས་ཡང་ཕཱརམ་འདི་ཚུ་གནམ་མེད་ས་མེད་དགའ་ཏོག་ཏོ་འདུག། ཏེ་དེ་ནང་ལུ་ང་བཅས་ཀྱིས་ནཱ་འོང་བལྟ་འབདཝ་ད་ལུ་ཏེ་ནཱ་ཧེ་པི་ནེསི་ཕཱརམ་གྱིས་གསུངས་ཏེ་ཏེ་ནཱ་སྡོད་འབད་བ་ཅིན་ཁྱེད་ར་གོ་སྐབས་འདི་ག་ཅི་ཡོདཔ་སྨོ་ཟེར་བ་ཅིན་ཏེ་ང་བཅས་ཀྱིས་ཨ་ནི་ལི་ཅིག་དང་ཨེ་པཱལ་ཅིག་ཏེ་ང་བཅས་ཀྱིས་ཨེ་ཌོཔཊ་འབད་བ་ཅིན་ཏེ་ལི་ག་ལི་ཏེ་ང་བཅས་ཀྱི་ལི་ག་ལི་ཟེར་མི་འདི་ང་བཅས་ར་གི་ཐོབ་ཐང་ཨིན་ཟེར། ལོ་གཅིག་འདི་ང་བཅས་ར་ག་དེ་འབད་རུང་འབད་ཏེ་ཨ་ནི་འདི་ང་བཅས་ཏེ་ལཱ་ཁོང་གིས་འབད་བྱིན་འོང་ཟེར། ཏེ་ང་བཅས་ག་ནི་འབད་མི་དགོ་པས། ཏེ་ང་བཅས་ནཱ་འོང་སྦེ་ཏེ་ཨ་ནི་འདི་ང་བཅས་ཀྱིས་ཨ་ནི་ཨེ་ཌོཔཊ་འབད་བཞག། ཏེ་དེ་ལས་ང་བཅས་ར་ནཱ་འོང་ལི་འདི་བཏོག་འབག། དེ་མ་ཚད་ ཏེ་ང་བཅས་ནཱ་ཧེ་པི་ནེསི་ཕཱརམ་གྱི་རུམ་དགའ་ཏོག་ཏོ་འདུག་པ་ལགས། གནམ་མེད་ས་མེད་དགའ་ཏོག་ཏོ་ལེགས་ཤོམ་འདུག་ལགས། ཏེ་ཊུ་རིསཊ་གི་སི་ཊེན་ཌརཌ་བ་ལྷག་སྟེ་གིས་སྦེ་གནམ་མེད་ས་མེད་དགའ་ཏོག་ཏོ་འདུག་ལགས། ཏེ་ཨ་ནཱ་ལུ་ང་བཅས་ཀྱིས་ལོ་གཅིག་ནང་ལུ་རུམ་གཉིས་སྟོང་པ་ཐོབ་པས་ལགས། འཐུས་མི་སྦེ་འཐུས་མི་སྦེ་འཛུལཝ་ད་འཐུས་མི་གི་གྲལ་ཁར་སྦེ་འཛུལཝ་ད་ལུ་རུམ་གཉིས་འདི་ནམ་ར་འོང་སྟེ་འབད་རུང་ང་བཅས་ཀྱིས་སྤྱོད་ཚུགས་པས། དེ་ལས་བཞེས་སྒོ་སྟོང་པ་ཐོབ་པས། བྲེག་ཕཱསཊ་ཐོབ་པས། ལཱནཆ་ཐོབ་པས། དེ་འདི་ཐོབ་ཐང་ཨིན་པས་ལགས། དེ་འབདཝ་ད་ལུ་དེ་བ་ལྷག་སྟེ་གིས་སྦེ་ནཱ་ལུ་གནམ་མེད་ས་མེད་དགའ་སྐྱིད་འདུག་ཟེར་ཞུ་ནི་ལགས། ང་བཅས་ཐིམ་ཕུག་ཨ་རྟག་ར་ཐིམ་ཕུག་འདི་ལཱ་དཀའཝ་སྤྱད་འུ་སྡུག་ཐང་ཆད་འབདཝ་ད་ལུ་ནཱ་འོངམ་ད་ར་ཨ་ཙི་ཅིག་སེམས་ཧིང་སངས་ས་ལཱ་ག་དེ་སྦེ་ར་དགའ་དྲགས་ཡོད་དེ་འབད་དེ་འབད་རུང་ནཱ་ལྷོད་པའི་སྒང་ལས་གནམ་མེད་ས་མེད་སེམས་ཧིང་སངས་ས་འགྱོཝ་མས་ལགས། ལགས། གཅིག་འདི་ནཱ་ལྟ་བཤལ་ལག་ལེན་པ་སྦེ་ཕྱག་ལཱ་གནངམ་ཨིན་པས་ཟེར། ཨ་ནི་འབདཝ་ད་ང་བཅས་ར་རྒྱལ་ཁབ་ནང་ལུ་ལྟ་བཤལ་གོང་འཕེལ་འདི་འགྱོ་བའི་སྒང་ར་འདུག། ད་ལྟོ་སྦོམ་སྦེ་ར་འགྱོ་དགོཔ་འདྲཝ་ཅིག་འབད་བ་ཅིན་ཨ་ནི་བཟུམ་མའི་གི་མཐུན་རྐྱེན་དང་ཞབས་ཏོག་འདི་ཚུ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་ཚོརཝ་ཨིན་པས་ཟེར། ཨ་ནི་འབདཝ་ད་ནཱ་ལྟ་བཤལ་པ་ཡང་འཁྱིད་ས་གོ་འདི་ནང་བྱོན་འབདཝ་ད་ལྟ་བཤལ་གྱི་དོན་ལུ་འོང་འབབ་ལྟ་བཤལ་གྱི་དོན་ལུ་གོ་སྐབས་ག་ཅི་ར་ཡོདཔ་སྦེ་གཟིགསཔ་མས་ག་ཟེར། ལགས་སོ་བཀའ་དྲིན་ཆེ་ལགས། ངེ་གི་མིང་ཀརྨ་རྣམ་རྒྱལ་ཟེར་སླབ་ཨིན་ལགས། ངེ་གི་ཊུར་ཀམ་པ་ནི་གི་མིང་འདི་མར་ཀུ་རི་བྷུ་ཊཱན་ཊེ་རེ་ཝེལ་ཟེར་སླབ་ཨིན་ལགས། ང་ལྟ་བཤལ་ནང་ལཱ་འབད་དེ་ད་ལོ་25 དེ་ཅིག་འགྱོ་དོ་ལགས། ཨ་ནི་འབད་ནི་འདི་གིས་ད་རིས་ང་བཅས་ནཱ་ལཱ་ཁག་སྦེ་ང་ནཱ་ཁ་ཙ་ཁ་ཉིནམ་འོང་མི་འདི་རྣམ་ཅོ་གོཝ་ཅིག་ར་ནཱ་འོང་མི་འདི་ག་ཅི་སྨོ་ཟེར་བ་ཅིན་ཨ་ནི་བཟུམ་གྱི་ས་གོ་ཏེ་ཨ་ནི་བཟུམ་ཅིག་གི་ཊུ་རིསཊ་གི་པོརོ་ཌཀ་ཟེར་སླབ་མས་པ་ལགས། མཐུན་རྐྱེན། ཏེ་ཨ་ནི་འདི་ཚུ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ག་ཅི་སྦེ་ཁག་ཆེ་ཏོག་ཏོ་ཟེར་བ་ཅིན་ཨ་ནི་འདི་ཚུ་འདི་སཱས་ཊེ་ནེ་བཱལ་ཊུ་རི་ཛམ་གྱི་དོན་ལས་ང་བཅས་ལོ་གཅིག་བ་ལོ་གཅིག་ང་བཅས་ཀྱི་མགྱོནམ་འདི་ཚུ་ནཱ་འཁྱིད་འོང་། དེ་ལས་ཁོང་ལུ་ཨེགསི་པི་རི་ཡེནསི་ཟེར་ཁོང་ལུ་ནཱ་ལེགས་ཤོམ་སྦེ་བལྟ་བཅུག་ནཱ་སྡོད་ནི་གི་དོན་ལས་གནམ་མེད་ས་མེད་ང་བཅས་ཀྱི་དོན་ལས་ལྟ་བཤལ་གྱི་དོན་ལས་འདི་ཁག་ཆེ་ཏོག་ཏོ་ཅིག་ཨིན་ལགས། འདི་ཡལ་འགྱོ་ནི་གི་ས་གོ་མེན་ལགས། འདི་ལོ་གཅིག་བ་ལོ་གཅིག་ཡར་རྒྱས་བཏང་ནི་གི་ཨིན་ལགས། ལགས་སོ། ད་ནཱ་ལྟ་བཤལ་ནང་ཕྱག་ལཱ་གནང་སྟེ་གིས་སྦེ་ཡོདཔ་ཅིག་ལོ་ངོ་25 དེ་ཅིག་ཡར་སོང་འདུག། ང་བཅས་ཀྱིས་ལོ་རྒྱུས་རེ་ཉན་དེ་ལས་ཞིབ་འཚོལ་རེ་འབད་ལྟ་བཤལ་པ་ཚུ་དང་གཅིག་ཁར་ལོ་རྒྱུས་རེ་སླབ་ནི་གི་གོ་སྐབས་ཐོབ་འབདཝ་ད་ལོག་ཅི་འདི་ཨ་ནི་བཟུམ་ཚུ་བལྟ་བར་འོངམ་ཨིན་པས་པ་ལགས། ལྟ་བཤལ་པ་ཚུ་ས་གོ་གཞན་ཁར་ཡང་ཨ་ནི་བཟུམ་ཡོད་ག་ལགས། མེད་པ་ཅིན་ད་ལས་ཕར་བཟོ་བ་ཅིན་བཟོ་ནི་གི་གོ་སྐབས་དང་ས་གོ་རེ་ག་དེ་སྦེ་གཟིགསཔ་མས་ག་ཟེར། འདི་གནམ་མེད་ས་མེད་དྲི་བ་ལེགས་ཤོམ་ཨིན་པས་ལགས། ང་བཅས་འབྲུག་རྒྱལ་ཁབ་ནང་ག་ཏེ་ར་འགྱོ་རུང་དགའ་ཏོག་ཏོ་ཨིན་ལགས། ནཱ་སྤ་རོ་ཟེར་མི་ཐིམ་ཕུག་ཟེར་མི་ཧོལ་བྷུ་ཊཱན་ང་བཅས་འབྲུག་རྒྱལ་ཁབ་ནང་ལུ་ཁོང་ཁོ་ར་གི་དབྱིབས་དང་བསྟུན་ཏེ་གིས་སྦེ་ས་གོ་ག་ནི་བ་དགའ་ཏོག་ཏོ་ཡོད་ལགས། ཧོམ་སི་ཊེ་ཕཱརམ་ཧའུསི་གེསཊ་ཧའུསི་ག་ཏེ་འགྱོ་སྟེ་འབད་དེ་འབད་རུང་དགའ་ཏོག་ཏོ་ཡོད། དེ་འབདཝ་ད་ལུ་ཧེ་པི་ནེསི་ཕཱརམ་འདི་ག་ཅི་འདུག་ཟེར་བ་ཅིན་ཨ་ནི་ང་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དགོ་པས། ཧེ་པི་ནེསི་ཕཱརམ་ལུ་ཁོ་གིས་མནོ་བསམ་རྒྱ་ཆེ་ས་མནོ་བསམ་བཏང་ཞིནམ་ད་ལས་པེ་ཀེ་ཇིང་ཟེར་སླབ་འོང་པ་ལགས། ང་བཅས་ཀྱི་ཊུར་པོརོ་ཌཀ་པེ་ཀེ་ཇིང་མཐུན་རྐྱེན་འདི་ཁོ་གིས་གནམ་མེད་ས་མེད་སེམས་ཤུགས་བསྐྱེད་ནུག་ལགས། ཁོ་གིས་ང་བཅས་མགྱོནམ་རྐྱངམ་ཅིག་མེན་པར་ང་བཅས་ར་ཨ་ནི་འདི་ད་ནཱ་གི་འདི་ང་བཅས་ཊུ་རིསཊ་འདི་ལུ་རྐྱངམ་ཅིག་མེན་པས་ལགས། ང་བཅས་ར་ལོ་ཀཱལ་འདི་ཚུ་ལུ་ཨིན་པས། ཏེ་ནཱ་ལུ་འོང་ཕཱར་མིང་འབད། ནཱ་ལུ་འོང་ཆུ་འབག། ནཱ་ལུ་འོང་ཐ་ན་ནུབ་མོ་ནཱ་སེམས་ཅན་བལྟ་ནི་གི་གོ་སྐབས་ཡང་འདུག་ལགས། ཏེ་ཨ་ནེམ་ཅིག་ཕཱརམ་ནང་ལུ་བལྟ་ནི་གི་གོ་སྐབས་ལེ་ཤ་འདུག། འབད་ནི་གི་གོ་སྐབས་ལེ་ཤ་འདུག། ཨ་ནི་ཅིག་མ་འདྲཝ་འདུག་ལགས། ད་གཞན་ཁར་ལུ་འབད་བ་ཅིན་རུམ་སྡོད་ནི་རྐྱངམ་ཅིག་མས་ལགས། བཟའ་ནི་དང་འཐུང་ནི་རྐྱངམ་ཅིག། ཏེ་ཁོ་གིས་ནཱ་ཧེ་པི་ནེསི་ཕཱརམ་ནང་འོང་པ་ཅིན་སྡོད་ནི་འདུག། ཕཱརམ་ཧའུསི་ནང་འགྱོ་ནི་འདུག། དོ་རུང་ནཱ་ལས་ཕར་ཧའི་ཀིང་འགྱོ་ནི་འདུག་ལགས། ནཱ་ལས་ཕར་གཡུས་ལེ་ཤ་འདུག་ལགས། ཧའི་ཀིང་འདུག། ཨ་ནེམ་ཅིག་ས་གོ་ནང་ར་ཊུ་རིསཊ་གི་པེ་ཀེཇ་ལེ་ཤ་འདུག་ལགས། ཊུ་རིསཊ་ཕར་ཚུར་འགྱོ་མི་དགོ་པས་ལགས། ཨ་ནཱ་འཁྱིད་འོང་སྦེ་གེསཊ་ཧའུསི་ནང་འདུག། ཏེ་ཨ་ནི་གི་གོ་སྐབས་ཨ་ནི་ཅིག་མ་འདྲཝ་འདུག་ལགས། ནཱ་ལུ་བྱུང་སྟེ་ཐེངས་པ་གཅིག་ཁར་འདི་གོ་སྐབས་བཏང་ནི་མི་འོང་ལགས། ད་རིས་ནཱ་འདི་ནི་ཤིང་འབྲས་བཏོག་པར་འོང་བྱོན་ཡི། ལྟ་བཤལ་འཁྱིད་དེ་བྱོན་ཡི་ལགས། ད་རིས་ཨ་ནི་ང་ར་གི་ཤིང་འབྲས་སོ་སོ་ནུག་ཟེར་ནཱ་ལས་ཧེ་པི་ནེསི་ཕཱརམ་གྱིས་གསུངས་དེས་པ་ལགས། ད་ང་ཟླཝ་གཅིག་ཡར་སོ་ཡི་ལགས། ཨ་ནི་ཨེ་ཌོཔཊ་འབད་དེ། ལགས་སོ། ཏེ་ཟླཝ་གཅིག་ནང་ངེ་གི་ཤིང་འབྲས་འདི་གནམ་མེད་ས་མེད་ལེགས་ཤོམ་སོ་སོ་ནུག་ལགས། ལགས་སོ། ད་ཨ་ནི་མི་འདི་ད་རིས་བཏོག་པར་འོང་ཡི་ལགས། དོ་རུང་ཤིང་ཅིག་བེ་ལེནསི་ཡོད་ལགས། ལགས་སོ། ད་ད་ལྟོ་ནཱ་འདི་ཧེ་པི་ནེསི་ཕཱརམ་ཟེར་ད་ང་བཅས་ར་ནཱ་སློབ་དཔོན་རྡོ་རྗེ་ད་ཁོ་ར་གིས་ད་གཞི་བཙུགས་འབད་ཏེ་ཨ་ནི་བཟུམ་མའི་གི་ས་གོ་ནང་ལུ་འོང་ལྟཝ་ད་ལུ་ད་ང་བཅས་ར་གི་རང་བཞིན་དང་ད་མཐུན་པའི་གི་སེམས་ཤུགས་འདི་ཚུ་ཡང་གནམ་མེད་ས་མེད་ང་བཅས་ཀྱིས་ནཱ་འོང་སྦེ་ལྟཝ་ད་ལུ་དེ་སྦེ་འདུག་ཟེར་ཞུ་ནི་ལགས། ད་ང་བཅས་ར་གི་ཏེ་སྦོ་ལོགས་ཁ་ལུ་ར་ད་ནཱ་ག་ར་གིས་མཐོང་ས་ཨིན་མས་ལགས། ད་ང་བཅས་ར་ཇེ་པ་ནིསི་གི་ལི་འདི་ཚུ་བཙུགས། དེ་ལས་ཨེ་པཱལ་འདི་ཚུ་བཙུགས། ད་ཨ་ནི་བཟུམ་མའི་གི་ལཱ་འབད་མི་འདི་ད་རིས་ནངས་པ་ཏེ་དཀོན་སུ་ཅིག་འདུག་ཟེར་ཞུ་ནི་ལགས། འདི་ནང་དོན་ནི་ལས་ཡང་ཏེ་སློབ་དཔོན་རྡོ་རྗེ་ཁོ་ར་ཏེ་མཐོ་རིམ་ཤེས་ཚད་དེ་ལས་ང་བཅས་ར་གི་ཏེ་གཙུག་ལག་ཤེས་རིག་གི་ད་ ཏེ་འདི་ཚུ་ཡང་ཁོང་གི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ཏེ་འབད་ཞིནམ་ལས་ཚུར་ད་རིས་ཨ་ནི་བཟུམ་མའི་གི་སོ་ནམ་གྱི་ལཱ་འབད་འོང་མི་འདི་ད་རིས་དཀོན་སུ་ཅིག་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་འཕྲོ་མཐུད་དེ་ར་ལོག་སྟེ་སློབ་དཔོན་རྡོ་རྗེ་དང་གཅིག་ཁར་ལུ་ང་བཅས་ཀྱིས་ནཱ་ལས་མར་དྲི་ལན་ཅིག་འབད་གེ་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས་ལགས། ད་ང་བཅས་ར་གཞུང་གཡོགཔ་ནང་ལུ་ཏེ་ལོ་ངོ་18་དེ་ཅིག་འདི་ནང་ལུ་ཕྱག་ཞུ། ད་ཨ་ནི་བཟུམ་མའི་གི་ད་སོ་ནམ་གྱི་ལཱ་ཅིག་འབད་དགོ་པས་ཟེར་ཏེ་མནོ་བསམ་ཅིག་བཏང་། དེ་ལས་ཐག་བཅད་དེ་གིས་སྦེ་ཏེ་གཞུང་གཡོགཔ་ནང་ལས་དགོངསམ་ཞུ་བའི་སྒང་ལས་མནོ་བསམ་ཅིག་ག་དེ་སྦེ་ཐག་བཅད་མ་ཚུགསཔ་འདི་ཚུ་ག་དེ་སྦེ་སེམས་ཁ་ལུ་ག་དེ་སྦེ་ཚོར་སྣང་ཚུ་ག་ཅི་བཟུམ་འོངམ་མས་ལགས། ཨ་ནི་འབད་བའི་སྒང་ལས་ལགས། ལགས། ད་མ་པ་ང་ཧེ་མ་འབྲུག་རང་བཞིན་བློ་གཏད་སྲུང་སྐྱོབ་མ་དངུལ་ནང་ལུ་ཏེ་ད་ལས་རིམ་གཙོ་འཛིན་འགོ་དཔོན་ངོ་ཚབ་སྦེ་ཏེ་ལཱ་འབད་ཕྱག་ཞུ་དོ། ཏེ་ཨ་ནི་འབད་རུང་མ་པ་འབྲུག་རང་བཞིན་གནས་སྟངས་ནང་ལུ་ལཱ་འབདཝ་ད་ལུ་ར་གཟའ་ཉིམ་དང་ཟླཝ་ལུ་ཏེ་ཨ་རྟག་ར་ང་ར་ནཱ་འོང་ལཱ་འབད་ནི་ཡོད་ལགས། དེ་འབདཝ་ད་ལུ་ད་རེས་ཕར་འབདན་ཨ་ཙི་ཅིག་ང་ར་ནཱ་གི་ལས་འགུལ་འདི་ཨ་ཙི་ཅིག་ལེགས་ཤོམ་སྦེ་མཐར་ཕྱིནམ་སྦེ་ལེགས་ཤོམ་སྦེ་འབད་དགོ་པས་ཟེར་ཐག་བཅད། དེ་ལས་གཞུང་གཡོག་ནང་ལས་དགོངསམ་ཞུ། ཏེ་དགོངསམ་ཞུ་ད་འདི་ཚར་གཅིག་གཉིས་འདི་བཏང་ཡང་མ་བཏུབ། དེ་རུ་ལོག་ཞུ། ང་ར་གིས་ལོག་ཞུ་སྦེ་ཏེ་ཐག་བཅད་སྦེ་ཏེ་དགོངསམ་ཞུ་ནི་གི་ཐག་བཅད་སྦེ་ཏེ་འོངམ་ད་ལུ་ཏེ་མ་པ་ཨ་ནི་འགོ་ཐོག་དང་པ་ཟླཝ་འདི་ནང་ལུ་ཨ་ཙི་ཅིག་ཧེ་མ་གནམ་མེད་ས་མེད་མནོ་བསམ་ཅིག་ཏེ་ག་ནི་ཡང་མ་བཏང་ལགས། ལགས། ཏེ་ཤུལ་ལས་ཨ་ནི་བཟུམ་སྦེ་འབདཝ་ད་ལུ་ཨ་ཙི་ཅིག་ཝའི་ཟླཝ་ཤུལ་ད་ལུ་འགོ་ཐོག་དང་པ་ནང་ལྟོ་ལོག་ཨ་ནི་ང་བཅས་རའི་མོ་བཱའིལ་གུ་ཏིང་ཟེར་ཅིག་འོང་ནི་ཅིག་འདུག་པ། ཟླཝ་ཤུལ་ཅིག་གཉིས་ཕོག་སྟེ། འོང་ལགས། ཏེ་ཟླཝ་ཨ་ནི་གཅིག་མཇུག་བསྡུ་བའི་སྒང་ལས་ཏིང་ཟེར་འོང་ནི་མིན་འདུག་ལགས། ཡ་ཡ། དེ་ནང་ལུ་ད་ཨ་ནི་སྦེ་མེད་དེ་ར་འབད་རུང་ད་ཁྱིམ་མི་ད་ང་བཅས་རའི་མི་སེར་ནང་ལུ་ཏི་རུ་གི་ཏི་རུ་འདི་ཁག་ཆེ། དེ་འབདཝ་ད་ཏི་རུ་བཞེས་མི་གི་དགའ་བ་ད་སྤྲོ་བ་ཡོད་མི་གི་གཞན་གྱིས་ཐོབ་པས་པ། ཏི་རུ་གཅིག་གིས་མེན་མས་པ་ལགས། མ་ཏི་རུ་འདི་ཁག་འདི་ཆེ། ཞི་བདེ། ནཱ་འོང་ནཱ་ལཱ་འབད་སྡོད། ད་དཔེ་འབད་ཞུ་བ་ཅིན་ད་ལྟོ་དུས་ཚོད་ཟེར་མཇལ་བས་ལགས། ད་དུས་ཚོད་ཟེར་མེད་ང་བཅས་ལུ་ལཱ་འབདཝ་ད་ལུ། ནཱ་ལུ་དེ་ལས་ཀྱི་ང་བཅས་རའི་གི་གཟའ་སྐར་ཨ་ནི་གི་ཉིནམ་ལེགས་ཤོམ་ཨིན་ན་བཟོཔ་ཨིན་ན་ཟེར་འདི་བལྟ་ནི་མེད་ལགས། མི་སེར་ཚུ་གཟའ་སྐར་བལྟ་སྡོད། དུས་ཚོད་བལྟ་སྡོད། ཉིནམ་ག་ཅི་ཨིན་ན་ཟེར་བལྟ་སྡོད་པ་ཅིན་སྐྱེ་ས་སྐྱེ་ཡི་ལགས། དེ་ལས་བཏུབ་ར་མི་བཏུབ། ད་ལཱ་འདི་ཚུ་ག་དེ་སྦེ་འབད་དོ་ལགས། ད་ཨ་ནི་བཟུམ་མའི་གི་འཛིན་སྐྱོང་འབད་དགོཔ་ལེ་ཤ་འདུག་སྨོ་ལགས། ད་ཤིང་འབད་བ་ཅིན་ག་དེམ་ཅིག་དེ་ཅིག་ཡོདཔ་ཨིན་ན་འདི་ཚུ་འཛིན་སྐྱོང་འདི་ཚུ་ག་དེ་སྦེ་འབད་ཚུགས་པས་ལགས། ད་ཨ་ནི་འཛིན་སྐྱོང་འབདཝ་ད་མ་པ་ང་བཅས་ར་གི་ད་ལྟོ་ལཱ་འབདཝ་ད་ལུ་ད་ལོ་གཅིག་ནང་ཟླཝ་12་འདུག། ཟླཝ་12་ཡོད་པའི་གི་ནང་ལུ་ཏེ་ཟླཝ་12་འདི་ང་བཅས་ར་ནཱ་ཨ་ནི་གནམ་མེད་ས་མེད་ལཱ་མེད་པ་ལགས། ང་བཅས་ར་གི་ལོ་ཐོག་ད་དངུལ་ཐོག་ཨ་ནི་སྨོ་ལགས། ཚར་གཅིག་ལས་བསྡུ་ནི་མེད་ལོ་གཅིག་ནང་ལུ། བསྡུཝ་ད་ལུ་ད་ལྟོ་ང་བཅས་ར་གི་ད་ལྟོ་འདི་གནམ་མེད་ས་མེད་ཀྱི་ཁག་ཆེ་བའི་གི་དུས་ཚོད་ཅིག་ཨིན། ང་བཅས་ར་ཟླཝ་བཞི་པ་ལྔ་པ་ནང་ལས་འབདན་ཏེ་ད་ལྟོ་ཟླཝ་བརྒྱད་དགུ་པ་ཚུན་ཚོད་འདི་ཏེ་ཕྱེད་ཐག་ཐག་ལཱ་ར་ཨིན། ཏེ་ཨ་ནི་བཟུམ་སྦེ་འབད་དེ་ལས་མེན་ཨ་རམ་ངལ་གསོ་གི་ཨ་ཙི་ཅིག་དུས་ཚོད་ཅིག་ཡོད་པས་ཟེར་ཞུ་ནི་སྦེ། ཏེ་ཨ་ནི་གི་ཨ་ཙི་ཅིག་ང་བཅས་ཀྱིས་ལས་རིམ་ཅིག་བཟོ་དགོ་ལགས། དུས་ཚོད་སོན་ནམ་བཏབ་ནི་ཨིན་ན་དཔེ་འབདན་ས་གཞི་གི་བཙུགསཔ་ད་ལུ་སོན་ནམ་བཏབ་ནི་ཨིན་ན་ཨ་ནི་ཆུ་ནམ་བླུག་ནི་ཨིན་ན་དེ་ལས་པྲུ་ནིང་ཟེར་ལྟོ་བཀོ་ནི་གི་མ་བཏུབ་མི་གི་ནད་གཞི་ཨ་ནི་བཟུམ་ཡོད་པ་ཅིན་ཤིང་བཅོ་ཁ་རྐྱབ་ནི་གི་ནམ་འབད་དགོཔ་ཨིན་ན་ཨ་ནི་ཚུ་ཁྱད་ཆོས་ཚུ་ཤེས་དགོ་ལགས། ད་ད་རེས་ཨ་ནི་རྐྱངམ་ཅིག་མེན་པར་ནཱ་གི་ཁ་ཐུག་ལུ་ད་ང་བཅས་ར་ཤིང་འབྲས་ཀྱི་རིགས་རྐྱངམ་ཅིག་མེན་པར་འབད་ཞིནམ་ལས་གཞན་ལ་ལུ་ད་འདི་ནང་ལུ་ཇམ་གསོ་སྐྱོང་འབད། དེ་ལས་ཨ་ནི་བཟུམ་མའི་གི་འདི་ཚུ་ཡང་ཏེ་མཛད་པའི་གི་ལོ་རྒྱུས་ཚུ་ད་ལྟོ་གནས་སྟངས་འདི་ཚུ་བལྟ་བའི་བར་ད་ལུ་ཨ་ནི་ཚུ་ཡང་ཏེ་ནཱ་གིས་ལཱ་འབད་བའི་གི་ད་འདི་ཚུ་ང་བཅས་ཀྱི་མཐོང་སྣང་ནང་ལུ་དེ་སྦེ་འདུག་ཟེར་ཞུ་ནི་ལགས། འདི་ཚུ་ཡང་ག་དེ་སྦེ་ག་ཅི་ག་ཅི་བཟུམ་ར་འབད་དོ་ལགས། ལགས་སོ། ད་ང་བཅས་ར་ནཱ་འདི་ཧེ་པི་ནེསི་ཕཱརམ་ཟེར་ས་ལུ་ད་ང་བཅས་ར་ནཱ་གི་དངུལ་ཐོག་ཨ་ནི་ད་ཇ་པཱན་གྱི་ལི་མས་སྨོ་ཤིག་ལགས། ལི་ཨེ་པཱལ་དང་སྟར་རྡོག་གསུམ་རྐྱངམ་ཅིག་གིས་མ་དོ་བར་ང་བཅས་ར་གི་ནཱ་ལུ་མི་གིས་ནཱ་ཞག་བཞུགས་བཏུབ་པའི་གི་ཏེ་རི་ཟོརཊ་བཟུམ་སྦེ་ད་སྡོད་ནི་གི་ཏེ་ཉམས་མྱོང་ཁྱད་ཆོས་ཨ་ནི་མ་འདྲཝ་སྦེ་ཐོབ་ནི་གི་དོན་ལུ་ཞག་ཨ་ནི་ནཱ་ཧོ་ཊེལ་བཟུམ་སྦེ་ར་སྡོད་ནི་གི་ལས་རིམ་ཅིག་ཡོད་པ་ལགས། ནཱ་འདི་མང་ཤོས་ར་ཐབ་ཚང་ནང་འཛུལ་ད་མི་ཆོག་ལགས། དེ་འབདཝ་ང་བཅས་ནཱ་ལུ་མགྱོནམ་ཚུ་ནཱ་འབྱོན་མི་ཚུ་ང་བཅས་རའི་ལྡུམ་ར་ནང་འགྱོ་ལྟོ་ཨེ་མ་དར་ཚིལ་ཅིག་བཟོ་རུང་ཡང་ཅིན་ཀ་ཀུར་གྱི་སུབ་ཅིག་བཟོ་ནི་ཟེར་སྒོང་རྡོག་དར་ཚིལ་ཅིག་བཟོ་ནི་ཟེར་འབད་རུང་ཨ་ནི་ཁོ་ར་ར་འོང་འཐུ་ཨ་ནི་ཨེ་མ་ལས་འགོ་བཟུང་འཐུ་ནཱ་འབད་འབད་ཨ་ནི་བཞེས་སྒོ་བཟོ་ནི་གི་ལས་རིམ་ཨ་ནི་ཁོང་ལུ་ཨ་ནི་བྱིན་ཏེ་ཡོད། ཨ་ནི་ཀུ་ཀིང་ཀི་ལཱསི་ཟེར་གཉིས། ད་གསུམ་པ་ལྷོདཔ་ད་ལུ་ད་སྒོང་རྡོག་འཐུ་ནི་གི་ལགས། ད་མང་ཤོས་ར་སྒོང་རྡོག་འཐུ་ནི་གི་ད་བྱམོ་ཡོད། ལ་ལུ་འདི་བྱམོ་ཨ་ནི་བཟུམ་ཡོད་ཟེར་བའི་གི་ཨ་ནི་ཚོར་སྣང་ཡང་མིན་འདུག་ལགས། ཏེ་ཨ་ནི་བཟུམ་སྦེ་མདང་ཞག་ཁོང་ཡུ་ཨེསི་ནང་ལས་སློབ་ཕྲུག་ཨ་ལོ་ཚུ་འོང་སྦེ་ཏེ་རྣམ་རྟོག་ལངས་ཏེ་མས། ཏེ་ནཱ་བྱམོ་ཨ་ནི་བཟུམ་ཅིག་སྒོང་རྡོག་ཨ་ནི་ཐོབ་མི་འདི་ཨ་ནི་ཨིནམ་འདྲས་སྨོ་ཟེར་མས། ཏེ་ད་ཨ་ནི་བཟུམ་གྱི་བྱམོ་མཐོང་ར་མ་མཐོང་པས། ཏེ་ནཱ་ཁག་ཆེ་ཤོས་འདི་ར་ང་བཅས་ར་གི་ཨ་ནི་ཨོར་གེ་ནིག་ཟེར་རྫས་སྨན་རྫས་ག་ནི་མ་ལོ་སྦེ་ཨ་ནི་འདི་ཏེ་ཕྱག་མི་དགོ་མ་པ་ཨ་ནི་སྦེ་བཞེས་ད་ཨ་ནི་ཞུ་དགོ་པས། འོང་ལགས། ད་ང་བཅས་ཀྱིས་ཨ་ནི་ངོ་མ་ད་ད་རེས་ཨ་ནི་བཟུམ་ནཱ་གི་ཁ་ཐུག་ལས་ཞི་གཡོགཔ་ནང་ལུ་ཕྱག་ལཱ་མ་ཧེ་ཟེབ་ཅིག་མཛད། ད་རེས་སོ་ནམ་པ་སྦེ་བྱོན། ས་གོ་ནང་ལུ་ལཱ་འབད། ཨ་ནི་སྦེ་འབདཝ་ད་ལུ་ད་ད་རིས་ང་བཅས་ར་གི་ན་གཞོན་འདི་ཚུ་གི་ལུ་ད་འདི་ནང་ལུ་ནཱ་གི་ཁ་ཐུག་ལས་བསླབ་བྱ་ཅིག་འདྲཝ་ཅིག་འབད་རུང་ར་ད་ད་ལྟོ་མང་ཤོས་ཅིག་ང་བཅས་ར་ཏེ་གཡུས་ཁ་ལས་གྲོང་གསེབ་ལས་ཏེ་ཁྲོམ་ཁ་ལུ་གནས་སྤོ་འགྱོ་བའི་གི་ཏེ་དུས་ཚོད་ཁ་ལུ་ད་རིས་ནཱ་གི་ཁ་ཐུག་ལས་འབད་བ་ཅིན་ཏེ་ཁྲོམ་ཁ་ལས་ཏེ་ང་བཅས་ར་ནཱ་ཏེ་གྲོང་གསེབ་གཡུས་ཚན་ནང་ལུ་འོང་སྟེ་གི་སྦེ་ཨ་ནི་བཟུམ་མའི་གི་སོ་ནམ་གྱི་ལཱ་འདི་ཚུ་འབདཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་དང་འབྲེལ་བའི་གི་གདོང་ལེན་འདི་འདུག། ཨིན་རུང་ད་ང་བཅས་ར་གི་ཏེ་ནཱ་གི་ཁ་ཐུག་ལས་ཨ་ནི་བཟུམ་མའི་གི་ལཱ་རེ་འབད་མི་ཡོད་པ་ཅིན་སེམས་ཤུགས་རེ་བསྐྱེད་འདི་ནང་ལུ་ཏེ་བསླབ་བྱ་རེ་ག་ཅི་ར་རྐྱབ་ནི་ཡོད་རུང་ར་ཞུ་ཅི་ལགས། ད་ཨ་ནི་འདི་མ་པ་ང་བཅས་ར་གི་ད་ན་གཞོན་ཚུ་མས་ཏེ་མ་པ་ལཱ་འབད་དོ་འདི་དཀའ་ངལ་འདི་ཡོད། དེ་འབད་རུང་ཏེ་ང་འབདན་རྒྱལ་ཁབ་ཕྱི་ཁ་ལུ་ཨོསི་ཊྲེ་ལི་ཡ་ལུ་མི་ཌལ་ཨིསཊ་ལུ་འདི་ནང་ལུ་འགྱོ་དགོཔ་མེད་ཟེར་ཞུ་ནི་སྦེ་ཨིན། ལཱ་འབད་ར་འབད་ཁ་དང་ལགཔ་ལྟག་མཐུད་དཀའཝ་སྤྱད་ཚུགས་པ་ཅིན་ནཱ་བྷུ་ཊཱན་ང་བཅས་རའི་རྒྱལ་ཁབ་ནང་ར་འོང་འབབ་བཟོ་ཚུགསཔ་དགའ་ཏོག་ཏོ་སྐྱིད་ཏོག་ཏོ་ཡོད། ང་བཅས་རྒྱལ་ཁབ་གཞན་དང་མི་འདྲ། ག་ཅི་ར་འབད་རུང་བདེ་ཏོག་ཏོ་ཡོད། ཏེ་ནཱ་སྡོད་སྦེ་ལཱ་འབད་བ་ཅིན་ནཱ་ར་དྲག་ཟེར་ཞུ་ནི་སྦེ། ག་ཅི་སྨོ་ཟེར་བ་ཅིན་ད་ལས་འགུལ་ལེ་ཤ་བརྩམས་ཏེ་ད་དཔེ་འབད་ཅིག་ད་ཅི་ང་ཨ་ནི་ཞུ་ཡི། ད་མི་དབང་མངའ་བདག་རིན་པོ་ཆེ་ལུ་རྒྱལ་སྲུང་གི་འཆར་གཞི་སྨོ་ལགས། ཐུགས་ཀྱི་དགོངས་ཐུགས་ཀྱི་ཨ་ནི་མས། འཁྲུངས་འཁྲུངས་པའི་གི་ལས་འགུལ་ཅིག་མས། ཨ་ནཱ་ལུ་ཏེ་སབ་ཇི་ད་མས་ལགས། ཚོད་བསྲེ་གི་ཤིང་འབྲས་ལས་ག་ཅི་འབད་རུང་ཤ་སྒོང་རྡོག་ཟླ་ཚིགས་མར་ཁུ་ག་ཅི་ག་དེམ་ཅིག་འགྱོ་ནི་མས་ཏེ། ད་འདི་ལོ་གཅིག་གཉིས་ཀྱི་ལས་འགུལ་མེན་ཏེ་ལགས། སོ་སོ་གི་ལས་འགུལ་ཚུ་འབདན་ཏེ་མཇུག་བསྡུ་ཅིག་ཏེ་ག་ར་མཇུག་བསྡུ་བས། ཨ་ནི་འདི་ཤ་ར་མས། ཏེ་ཁོང་གིས་རུང་ག་དེམ་ཅིག་ཨིན་རུང་ཁོང་གིས་འབག་འགྱོ་ནི་མས། ད་འོང་ལགས། བཟའ་སྤྱོད་ལས་ཁུངས་ཀྱི་ཁ་ཐུག་ལས་གནམ་མེད་ས་མེད་དང་པ་ང་བཅས་ར་མི་སེར་ཚུ་ལུ་གནང་མས་གོ་སྐབས། ཨ་ནི་ལུ་ཕུལ། འདི་དང་བསྟུན་ཚུ་ལུ་ངེའི་ཞུ་ནི་ཟེར་རུང་གསོལ་འདེབས་ཟེར་རུང་ལཱ་འདི་ཨ་ཙི་རྩ་འགེངས། ང་བཅས་ར་གི་གོ་སྐབས་ཚོང་གི་ད་རིག་པ་ལྗགས་རྩིས་འདུག། ད་བསྒྱུར་བཅོས་ང་ད་ཅི་ཞུ་བཟུམ་ཡོད། ཚན་རིག་གི་ཁ་ཐུག་ལས་ད་སྨོ་ལགས། ད་ལཱ་ཏོག་ཙི་ཨ་ནི་སྦེ་བཀོ་དགོཔ་ར་མེད་པ། ད་པ་ཝར་ཊི་ལར་འཕྲུལ་ཆས་ཀྱི་ཐོག་ད་སི་མཱརཊ་ཕོན་གྱི་ཡུསི་ཌིརིཔ་ཨི་རི་གེ་ཤཱན་ཌོརོན་ཡུསི་འབད་དེ་སོན་རིགས་ཚུ་ད་གཞུང་གི་ཁ་ཐུག་ལས་སོན་ཨ་ནི་ལུད་འདི་ཡང་ཏེ་ཨ་ནི་སྨན་རྫས་མེན་པའི་ཨོར་གེ་ནིཀ་གི་ཕར་ཊི་ལའི་ཛར་ཟེར་ཨ་ནི་ཡང་ནང་འདྲེན་འབད་ནི་དང་བཟོ་ནི་གི་ཧ་ལམ་ཅིག་གནས་ཚུལ་ཨ་ཙི་ཅིག་གོ་ཡི། ཨ་ནི་བཟུམ་འོང་པ་ཅིན་ཏེ་འཇམ་ར་འཇམ་ལགས། ཨ་ནི་སྦེ་ཏེ་ཏི་རུ་འདི་ནཱ་ར་ཡོད། དེ་འབདཝ་ད་ཏི་རུ་འདི་མཐོང་དགོ་པས། ཏེ་དེ་འབདཝ་ད་ལུ་ཁ་དང་ལགཔ་ལྟག་མཐུན་སྦེ་ཨ་ཙི་དཀའཝ་སྤྱད་མ་ཚུགས་པ་ཅིན་ཨ་ཙི་ལཱ་ཁག་ཡོད། ཏེ་ཨ་ནི་ཟེར་བ་ཅིན་རྒྱལ་ཁབ་ཀྱི་ཕྱག་ཞུ་ནི་ཟེར་རུང་འདྲ། མ་འོངས་པ་གི་ག་ཅི་ཟེར་རུང་ང་བཅས་ར་གི་ན་གཞོན་ཚུ་མས། ཏེ་ཨ་ནི་གི་ཏེ་གོ་སྐབས་འདི་ལེགས་ཤོམ་སྦེ་ར་ཡོད། གོ་སྐབས་གཞུང་ཞབས་ལས་ར་འདུག། ཏེ་ལཱ་འདི་ཟེར་སྦེ་ཏེ་ཁྱོད་ར་ཆ་རོགས་རེ་འབད་དགོ་པ་ཅིན་ད་ང་ངེའི་མི་ཚེ་གཅིག་དང་ཨ་ནི་བཟུམ་ལཱ་འབད་ནི་གི་སྤྲོ་བ་ཨིན། ཏེ་ང་གིས་ཆ་རོགས་འབད་འོང་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ལགས་སོ། ད་ད་རིས་ལས་རིམ་ནང་ལུ་ད་གཙོ་བོ་ར་ཏེ་ད་རིས་ཨ་ནི་བཟུམ་ད་ང་བཅས་ར་ད་དཔེ་སྟོན་བཏུབ་པའི་གི་ཏེ་ད་རིས་མི་སེར་སོ་ནམ་པ་ཅིག་ཨིན་ཟེར་ཞུ་ནི་ལགས། ཁོ་ར་ཏེ་གཞུང་གཡོགཔ་ནང་ལུ་ལོ་18་དེ་ཅིག་དེ་ནང་ལུ་ཕྱག་ཞུ། ད་རིས་མནོ་བསམ་ཅིག་བཏང་སྟེ་གི་སྦེ་ད་ང་བཅས་ར་ས་གོ་ག་ཏེ་ར་སྡོད་དེ་གི་སྦེ་དེ་སྦེ་ཞུ་རུང་འདི་ཕྱག་ཞུ་ནི་འདི་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ད་རིས་སོ་ནམ་གྱི་ལཱ་འབད་དེ་གི་སྦེ་དེ་སྦེ་ཞུ་རུང་འདི་ཕྱག་ཞུ་ནི་ཨིནམ་ལས་བརྟེན་ཏེ་གི་སྦེ་ད་ཨ་ནི་བཟུམ་མའི་གི་ས་གོ་ནང་འོང་། ད་རིས་སྤ་རོ་རྫོང་ཁག་ནང་ལུ་ཨིན་མས། ད་ང་བཅས་ར་ཆུ་འཛོམས་ལས་ཀི་ལོ་མི་ཊར་6་དེ་ཅིག་གི་ཏེ་ས་གནས་ནང་ལུ་ད་ད་རིས་ཁོ་གི་ནང་ལུ་ད་ཨེ་ཀར་འབད་བ་ཅིན་ང་བཅས་ར་ས་ཆ་ད་ཨེ་ཀར་4་དེ་ཅིག་གི་ནང་ལུ་ད་ང་བཅས་ར་ཇ་པ་ནིསི་གི་འདི་ནང་ལུ་ལི་བཙུགས། དེ་ལས་ཨེ་པཱལ་འདི་ཚུ་བཙུགས། དེ་ལས་རྟ་མགོ་འདི་ཚུ་བཙུགས། དེ་གིས་མ་དོ་བར་ཏེ་གཞན་སོ་སོ་ད་ང་བཅས་ར་ཚོད་བསྲེ་གི་ལཱ་འདི་ཚུ་ཡང་འབད། སྲིབ་འཇམ་གྱི་ཏེ་གསོ་སྐྱོང་འབད་ནི་གི་ལཱ་འདི་ཚུ་ཡང་འབད་དེ་གི་སྦེ་ཏེ་ད་རིས་དཔེ་སྟོན་བཏུབ་པའི་གི་ད་རིས་ལྡུམ་ར་ཅིག་ནང་ལུ་བཟོ་སྟེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ཀྱི་ལས་རིམ་འདི་གཙོ་བོ་ར་ཕུལ་དགོ་མི་འདི་ཏེ་གནད་དོན་ཏེ་ངོ་མ་ར་ཏེ་ཨ་ནི་བཟུམ་མའི་གི་ས་གོ་ནང་ལུ་ཏེ་ཁོང་གི་ཁ་ཐུག་ལས་རྩ་འགེངས་ཏེ་གི་སྦེ་ལཱ་འབདཝ་ལས་བརྟེན་ཏེ་གི་སྦེ་ཕུལཝ་ཨིན་ཟེར་ཞུ་ནི། ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ལམ་སྲོལ་གྱིས་ཕྱུག་པའི་འབྲུག་རྒྱལ་ཁབ་ནང་མི་དང་སེམས་ཅན་དེ་ལས་རང་བཞིན་གནས་སྟངས་ཀྱི་བར་ན་མཐུན་སྒྲིལ་ལེགས་ཤོམ་ཡོདཔ་ལས་བརྟེན་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་རབས་ཆད་ནིའི་ཉེན་ཁ་ཡོད་པའི་ཆུ་བྱ་ཕོཝ་དཀརཔོ་ཉམས་སྲུང་འབད་ནི་དང་མི་སྡེ་གོང་འཕེལ་གཏང་ཐབས་ལུ་རྫོང་ཁག་མང་རབས་ཅིག་ནང་ལྟ་སྐོར་གནས་ཁྱིམ་གྱི་ཐོག་ལས་ཞབས་ཏོག་ལེ་ཤ་བྱིན་མིའི་གྲས་ལས་སྤུ་ན་ཁ་རྫོང་ཁག་འདི་སྐྱེ་ལྡན་རིམས་ནད་དང་ལམ་སྲོལ་གྱིས་ཕྱུག་པའི་རྫོང་ཁག་ཅིག་ཨིན། རང་གི་བྱ་ཐབས་བདེ་ཧིང་དང་འཁྲིལ་འདི་ཁར་བྱོན་པ་ཅིན་ཉམས་དགའ་བ་དང་སེམས་བག་ཆགས་པའི་ལྟ་སྐོར་གནས་ཁྱིམ་ཡང་སྤུས་ཚད་དང་ལྡན་པའི་ཡོདཔ་ལས་བརྟེན་འདི་ཁར་བྱོན་ཏེ་མྱོང་མི་དགའ་བ་འདི་རང་གི་མི་ཚེ་ནང་ལུ་དགའ་ཤོས་ཅིག་ལུ་འགྱུར་ཚུགས། རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེའི་རྒྱབ་སྐྱོར་ཐོག་ལས་ལྟ་སྐོར་གནས་ཁྱིམ་བཙུགས་ཡོད་མི་འདི་གིས་ཁོང་ར་དང་ཁོང་རའི་མི་སྡེ་ནང་ལུ་ཕན་ཐོགས་བྱུང་ཡོད་མི་དང་རབས་ཆད་ནིའི་ཉེན་ཁ་ཡོད་པའི་ཆུ་བྱ་ཕོཝ་དཀརཔོ་ཉམས་སྲུང་འབད་ནི་ནང་ག་ཅི་ར་འབད་ཡོད་ག་གི་སྐོར་ལས་ཤེས་ནི་གི་དོན་ལུ་ལྟ་སྐོར་ལུ་འགྱོ་གེ། ཁུ་རུ་ཐང་ལས་ཀི་ལོ་མི་ཊར་25་དེ་ཅིག་གི་ས་ཁར་ འཛོམས་གླིང་ཐང་གི་ཉེ་འདབས་ལུ་ཡོད་པའི་ཨམ་ཀུ་ལེ་གི་ལྟ་སྐོར་གནས་ཁྱིམ་ནང་ལུ་འབྲུག་མི་གིས་ཡང་མ་དོ་བར་ཕྱི་རྒྱལ་གྱི་མགྱོནམ་ཚུ་ཡང་འོང་དོ་ཡོདཔ་ལས་འབྲུག་པའི་རང་ལུགས་ཀྱི་བཞེས་སྒོ་ཚུ་ཟ་ནིའི་གོ་སྐབས་ཐོབ་སྟེ་འདུག། ཨར་ཨེསི་བི་ཨེན་གྱིས་ང་བཅས་ནཱ་དམ་རྫོང་གི་སྦོ་ལོགས་མས། གཉིས་སོངམ་ད་དེ་ལས་ནཱ་ལུ་ཧོམ་སི་ཊེ་མིན་འདུག། དེ་ལས་ཆུ་བྱ་ཕོག་སྐབས་ཏེ་འཆམ་ས་གི་ས་གོ་ཅིག་ཨིན་པས། ཏེ་མགྱོནམ་མངམ་འོང་ནི་གི་ཨ་ནི་འདུག་ཟེར་སླབ་སྦེ་འགོ་བཙུགས་ཡི་ལགས། ད་རེས་བཟོ་ཚུགས་ད་པས་ཟེར་གནམ་མེད་ས་མེད་དགའ་ཡི། ཏེ་དེ་ལས་ཁེ་ཕན་ནི་འདུག་ཟེར་ཞུ་དོ་ལགས། ས་གོ་འདི་ལས་བྱང་ཁ་ཐུག་མགར་ས་འགྱོ་བའི་ལམ་བདའ་སྟེ་འགྱོ་བའི་སྐབས་མཛེས་ཆ་དང་ལྡན་པའི་ཁར་རང་བཞིན་གནས་སྟངས་ཀྱིས་ཕྱུག་པའི་ས་ཆ་འདི་དཀར་སྦིས་ས་ཨིན། ཨཔ་དཀོན་མཆོག་དང་ཨམ་བདེ་ཆེན་དབང་མོའི་བདེ་ཆེན་དབང་མོ་ལྟ་སྐོར་གནས་ཁྱིམ་འདི་ནང་ཁོང་གཉིས་མཉམ་གཅིག་བཟོ་བའི་བཞེས་སྒོ་འདི་བྲོ་ཞིམ་པའི་ལོ་རྒྱུས་ཡོད་པའི་ཁར་དེ་ཁར་བྱོན་མི་མགྱོནམ་ཚུ་ཡང་དགའ་བ་དང་བཅས་པའི་སྒོ་ལས་བསུ་ལེན་འབད་དེ་དོན་ཉམས་སྤྲོ་བའི་ཚོར་བ་བྱིན་མི་མས། གཡུས་ཁར་སྡོད་ས་རུང་ཏེ་ལཱ་ཅིག་མེད། ཏེ་ག་ནི་ཐོབ་མི་ནུག། ད་ཨ་ནི་གི་ནི་གི་ཧོམ་སི་ཊེ་ཅིག་བཙུགས་པ་ཅིན་ཏེ་ང་བཅས་ར་ཐོབ་གོ་ཅིག་ཨ་ཙི་ཅིག་ཏེ་དྲག་པས་ཟེར་མནོ། བཞེས་སྒོ་བཟོ་ནི་ཚུ་དེ་ལས་ནཱ་ང་བཅས་ར་གི་ཕཱམ་ཧའུསི་ནང་ལུ་འདེམས་མལ་ཆ་བཟོ་ནི་ཚུ་དེ་ལས་ག་དེ་སྦེ་བཟོ་དགོཔ་ཨིན་ན་ག་དེ་སྦེ་ལྟོ་འདི་ཚུ་ག་དེ་སྦེ་དྲང་དགོཔ་ཨིན་ན་ནཱ་ཚུ་ག་ར་ཁོང་གིས་རུང་སྟོན་བྱིན་མས་ལགས། ཨ་ནི་འབད་ནི་འདི་ང་བཅས་ལུ་གནམ་མེད་ས་མེད་ཕན་ཐོགས་ཅིག་ལགས་མས། ཞིམ་པའི་བཞེས་སྒོ་ཚུ་བྲོ་ཐེབས་སྟོན་ནི་གི་དོན་ལུ་ཁོང་རའི་སྔོ་ཤེལ་ཤེལ་ཁྱིམ་ནང་ལུ་རང་བཞིན་གྱི་ཚོད་བསྲེ་དང་ཤིང་འབྲས་ཚུ་ཡང་བཅུད་དང་ལྡནམ་སྦེ་བཙུགས་ཏེ་ཡོད། ཨར་ཨེསི་བི་ཨེན་གྱིས་རྒྱབ་སྐྱོར་འབད་ཚརཝ་ཅིག་མགྱོནམ་འདི་ཨོསི་ཊྲེ་ལི་ཡ་ལས་ཨམ་ཇུ་ལི་ཟེར་མི་ཅིག་འོང་ཡི་ལགས། ན་ཧིང་ཨོག་ཊོ་བར་ནང་། ཏེ་རོགས་ནཱ་ཞག་གཉིས་བཞུགས་ཅི་སྨོ། དོ་རུང་ཁ་ཙ་ཁ་ཉིནམ་ཨེ་པི་རིལ་ནང་བྱོན་ཡི་ལགས། ཨ་ནཱ་འབདཝ་ལས་མོ་མགྱོནམ་དོ་རུང་མོ་ར་གི་ཆ་རོགས་ཨམ་ཅིག་འཁྱིད་སྦེ་ཨ་ནཱ་འབད་བ་ཅིན་ཞག་གསུམ་བཞུགས་ཅི་ཟེར་ཞུ་ཡི་ལགས། དོ་རུང་སང་ཕོད་མོ་འོང་ནི་གི་འཆར་གཞི་ད་ལྟོ་ལས་བུ་ཀིང་འབད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། གཉིས་པ་འདི་ཆུ་བྱ་ཕོག་སྐབས་ལགས། ཆུ་བྱ་ཕོག་སྐབས་འདི་ལུ་ཉམས་སྲུང་འབད་ནི་ནང་ལུ་ཏེ་ཨར་ཨེསི་བི་ཨེན་གྱི་རྒྱབ་སྐྱོར་གྱི་གྲངས་སུ་འཛུལ་ཡི་ཟེར་ཞུ་ནི་སྦེ་ཨིན་ལགས། སྦྱོང་བརྡར་བྱིནམ་རིང་གི་ར་ང་བཅས་ཀྱིས་ནཱ་ལུ་ལག་ལེན་འཐབ། ང་བཅས་ལག་ལེན་འཐབ་ད་ར་ཁྱིམ་ཚང་ཚུ་གིས་ལག་ལེན་འཐབ་སྦེ་འབདཝ་ད་ནཱ་ལས་ཕར་ད་འབད་རུང་གཙང་སྦྲ་འདི་ག་དེ་དྲག་དྲག་ཏེ་གཙང་སྦྲ་སྟོན་སྦེ་གཡུས་ཁ་མི་སྡེ་ནང་ལུ་ཧིང་སངས་ས་སྦེ་སྡོད་ནི་གི་ཁྱིམ་ཚང་ཚུ་གིས་སྐྱེདཔ་མས། ང་ར་གིས་དེ་སྦེ་ར་ཡོད་ཟེར་ཞུ་དོ་ལགས། དེ་མ་ཚད་རང་བཞིན་གནས་སྟངས་ལུ་དགའ་མི་རེ་ཡོད་པ་ཅིན་མི་ཊར་2139ཆགས་ཡོད་པའི་དཀར་སྦྱིས་ཧོ་ཀ་མཚོ་འདི་མཇལ་བར་འགྱོ་རུང་བཏུབ། མཚོ་འདི་ཕྱིའི་ལྟ་བའི་མིག་ཁར་མཛེསཔ་དང་ནང་ལུ་བྱིན་རླབས་ཅན་ཅིག་ཨིནམ་སྦེ་ཡང་བཤད་སྲོལ་ཡོདཔ་མ་ཚད་འབྲུག་པའི་སྲོལ་རྒྱུན་ནང་ལུ་ཡང་ཁག་ཆེ་ཤོས་ཅིག་ཨིན། ལ་ལུ་གིས་པེ་པར་འདི་ཚུ་ནང་བཀོ་བཞག་འདུག། ལ་ལུ་གིས་ཡོད་པ་ཅིག་འདུག། ཡོདཔ་ད་ལུ་ང་བཅས་ར་ཨར་ཨེསི་བི་ཨེན་གྱི་ཁ་ཐུག་ལས་ང་བཅས་ར་རྒྱབ་སྐྱོར་གནང་སྟེ་འདུག་པས། ཏེ་ཨ་ནཱ་ལས་ལམ་འདི་ཉམས་བཅོས་འབད། དེ་ལས་ཀེ་ནོ་པི་འདི་ཚུ་བཟོ། དེ་ལས་ཏེ་དེ་དང་འདྲཝ་སྦེ་ཏེ་ངལ་གསོ་ས་གི་ས་གོ་རེསི་ཊིང་པི་ལེསི་ཟེར་སླབ་མས། ཨ་ནི་འདི་ཚུ་བཟོ། དེ་ལས་ཨ་མ་ལུ་ཆུ་རྒྱས་པ་ས་ལུ་ཟམ་འདི་ཚུ་བཟོ། ད་རུང་འདི་གིས་མ་དོ་བར་སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་པའི་སྦས་གནས་དགོན་ཚེ་ཕུག་གི་གནས་འདི་ཡང་ཕྱོགས་འདིའི་བྱང་ཁ་ཐུག་ལུ་འགྲོ་འགྲུལ་འབད་དེ་འགྱོ་བའི་སྐབས་བྱིན་རླབས་ཆེ་ཏོག་ཏོ་སྦེ་ཆགས་ཏེ་ཡོད་མི་ལས་བརྟེན་གནས་སྐོར་རྐྱབ་སྟེ་བྱིན་རླབས་ཞུ་ནིའི་རེ་བ་ཡོད་མི་ཚུ་བྱ་སྟབས་བདེ་ཏོག་ཏོ་ཅིག་ལུ་འགྱུར་ཡོད་མི་འདི་ཡང་དགོན་ཤར་རི་ལུ་ཡོད་པའི་རྡོ་རྗེ་དབང་ལྟ་སྐོར་གནས་ཁྱིམ་འདི་ཆགས་ཏེ་ཡོདཔ་ལས་བརྟེན་ཨིན། ཏེ་ག་ཅི་ར་འབད་རུང་ཨ་ནི་ཚུ་འདི་ཐོན་ཁུངས་ག་ར་ང་བཅས་གཡུས་ཁ་ལས་ར་ཨིན་ཟེར་ལགས། ཏེ་ནང་ལས་བཏོན་ཏེ་བཏོན་མི་གི་དར་སི་ཅིག་དང་མར་ཅིག་འབད་རུང་ང་བཅས་རའི་ནཱ་གཡུས་ཁ་གི་གཡུས་ནོར་ར་ཨིན་ཟེར་ཞུ་དོ་ལགས། དེ་ལས་སབ་ཇི་འབད་རུང་ང་བཅས་ར་ཁྲོམ་ཁ་ལས་ཀྱི་མེན་པར་ང་བཅས་རའི་གཡུས་ཁ་གི་ལོ་འཁོར་ར་ང་བཅས་ར་བཏབ་བཏབ་ཀྱི་ར་ཨིན་ཟེར་ཞུ་དོ་ལགས། སྤུ་ན་ཁ་མོ་ཆུ་ཁ་ཐུག་རྐྱངམ་ཅིག་མེན་པར་ཕོ་ཆུ་ཁ་ཐུག་ཡང་ས་ཆ་ཚུ་དགའ་ཏོག་ཏོ་སྦེ་ཡོད་པའི་ཁར་ཞབས་ཏོག་ཚུ་ཡང་སེམས་ཁར་བབ་ཏོག་ཏོ་སྦེ་ཡོད་པའི་གྲས་ལས་དང་པ་ར་ཨཔ་བློ་གྲོས་ངོ་སྤྲོད་འབད་གེ། ལོ་ངོ་བཅུ་ཕྲག་གཉིས་ལས་ལྷག་སྟེ་ལྟ་བཤལ་ལམ་སྟོན་པ་སྦེ་སྡོད་པའི་ཤུལ་ལྟ་སྐོར་གནས་ཁྱིམ་གྱི་ལཱ་འདི་གདམ་ཁ་རྐྱབ་སྟེ་བློ་གྲོས་ལྟ་སྐོར་གནས་ཁྱིམ་ཟེར་འགོ་བཙུགས་ཏེ་ཡོད། ཨཔ་བློ་གྲོས་ཁོ་ར་དགོད་བྲོ་ཆེ་བའི་ཁར་དགའ་ཡི་ར་སྡོད་དོ་ཡོདཔ་མ་ཚད་ཧེ་མའི་ཉམས་མྱོང་ཚུ་ལས་བརྟེན་མགྱོནམ་ཚུ་ལུ་ཞབས་ཏོག་ལེགས་ཤོམ་སྦེ་བྱིན་ཚུགས་ཏེ་ཡོདཔ་མ་ཚད་ཁོ་ར་གིས་གདམ་ཁ་རྐྱབ་ཡོད་པའི་ལས་འགན་གསརཔ་འདི་ལུ་བསམ་པ་རྫོགས་ཏེ་འདུག། དེ་ལས་ཨ་ཙི་བྱང་ཁ་ཐུག་ལུ་འགྱོ་བའི་སྐབས་ཨ་རིང་གི་མཐའ་འཁོར་བའི་སྦུག་ལུ་གཡུས་སྤུངས་ཆུ་རུག་རུག་སྦེ་ཆགས་ཏེ་ཡོད་ས་ཀུན་དགའ་གཞི་གླིང་ལྟ་སྐོར་གནས་ཁྱིམ་འདི་ཆགས་ཏེ་ཡོད། མགྱོནམ་གྱི་དོན་ལས་འབད་བ་ཅིན་བཞེས་སྒོ་སྦེ་བྱིན་ནི་ལས་སྤྲོ་འདུག་ལགས། དེ་ལས་ཕར་དང་ཚུར་ཁོང་བྱིན་ནི་ཟེར་སླབ་ད་ལགས། ཨ་ནི་འདི་ཚུ་ང་གིས་འདི་ཕྱག་ཞུ་སྟེ་ར་ཡོད་ལགས། དེ་ལས་ཞབས་ཁྲ་རྐྱབ་མི་བཙུགས་གནང་ཟེར་སླབ་རུང་ཞབས་ཁྲ་རྐྱབ་མི་བཙུགས་བྱིན་ལགས། སོ་ནམ་གྱི་ལཱ་ལུ་བརྩོན་ཤུགས་བསྐྱེད་དེ་རང་བཞིན་གནས་སྟངས་དང་མཐུན་ཏོག་ཏོ་སྦེ་སྡོད་ནི་འདི་ང་བཅས་རའི་འབྲུག་པའི་ཁྱད་ཆོས་ཅིག་ཨིནམ་མ་ཚད་ལྟ་བཤལ་པའི་ས་གནས་དགའ་ཤོས་ཅིག་ལུ་འགྱུར་ཏེ་ཡོད། Kuzuzangpo, welcome to the English news segment of the BBS. I'm Pupke. Our main stories tonight. Number of overweight children and adolescents in the country has increased threefold over the last two decades. Hotel and Restaurant Association submits five proposals to financial institutions. And over 1,000 Bhutinis in Qatar safe amid Israeli attack, continue normal life. Next time, you might want to think twice before you eat or give someone chips or sugary drinks. The number of overweight children and adolescents in the country has tripled in the last two decades. This is according to UNICEF's latest report. These are the culprits. It is easily available and cheap. Junk food makes up most of the snacks for young children. Between 2011 and 2021, sales of salty snacks grew by nearly 16% every year and sugary drinks by 7% every year. According to the report, the number of overweight children and adolescents aged 5 to 19 increased from 6% in 2000 to 18% in 2022. And this is happening even as undernutrition and anemia continue to affect thousands. Girls are more obese than boys. Obesity actually increases the risks for developing early onset diabetes, and also it increases the risks for the children to develop cardiovascular diseases later in life. So these are some of the key risks. In the past, we used to observe these conditions in middle age, over 30 years, 40 years, but now we're starting to see them even in these adolescent children. It is a concern that requires a collective effort. When the child is very small, 0 to 5, they are not making the choice. The choice is being made by the parents. So we need to really, you know, advocate that what kind of food is available where they live and what kind of food can be given to the children. And then when the children start making their own decisions when they come to the school, the education system has a major role to play as well. And the effort is on the way. A national roadmap to nourish Bhutan was launched to ensure every child grows up healthy and strong. The Health Ministry is now working on a national nutrition strategy and action plan 2026 to 2030 to address the issue of overweight and malnourishment. The strategies are anchored around eight priority areas, and wherein we have the inputs or interventions from the food system. Nutrition is a complex and multi-sectoral issue, and inputs are required from all the sectors. The report outlines providing nutritious food in schools and beyond, micronutrient supplementation and deworming, nutrition and lifestyle education, nutrition screening, and care for children most at risk. Every child deserves good food, good health, and a fair chance to thrive. By nourishing children today, Bhutan is nourishing its future. This is Kinley Bidha for BBS News. Bhutan has been providing free education and healthcare for more than half a century. The constitution mandates the state to provide free education and healthcare. These services expanded greatly during the reign of His Majesty the Fourth Druk Gyalpo, Jigme Singye Wangchuck. When His Majesty was enthroned in 1974, Bhutan had a few schools and health centers. Today, hundreds of schools and health facilities have been established. In this story, our reporter Singye Dema highlights His Majesty's remarkable contributions to these vital sectors as the nation commemorates His Majesty the Fourth Druk Gyalpo's 70th birthday this year. His Majesty the Third Druk Gyalpo, Jigme Dorji Wangchuck, left behind a strong foundation in education and health for his young successor, His Majesty the Fourth Druk Gyalpo, Jigme Singye Wangchuck. At that time, Bhutan had no tertiary education or advanced health care centers. Standing at the cusp of modernization, Bhutan needed to expand its infrastructure and services in both the sectors. There were about two or three high schools which went up to class 10, 11, and then a handful of junior high schools and primary schools. And most of the children were not able to go to school, mostly. Although the intention was there, the coverage was very low. And of course, at that time, we did not have our own curriculum. His Majesty the Fourth King had a principle saying that in Bhutan, no person should die from a preventable death. That country has the responsibility to save the lives of its people wherever it is possible. In order to achieve that, His Majesty has envisioned that we in Bhutan should go for a comprehensive primary health care, which means health system that covers the entire population, the entire region, country and Gewog. His Majesty the Fourth Druk Gyalpo envisioned an education system rooted in gross national happiness values while preparing children for a modern future. Established as a public school in 1968, His Majesty upgraded Sherubtse as the first junior college in 1976. His Majesty would often personally visit many schools across the country, inspiring youths. In the 34 years, we have seen our system grow and mature, a system which could provide early childhood education right through the university education here in Bhutan. And even those people who had missed school earlier started non-formal education, and they were made literate through the system. So actually tried to make up for what was missed earlier. In health, His Majesty the Fourth Druk Gyalpo introduced nationwide immunization, started referral system, including overseas referrals. Technologies such as CT scans and MRIs were introduced, and the Bhutan Health Trust Fund was created to sustain health financing. Lifespan has increased from 49 years till 66, which is even now going towards 70. And also the children dying due to illnesses, whether it is measles, diphtheria, tetanus, and the pregnant woman dying due to diseases, and including the general people dying due to diseases like tuberculosis and leprosy, has really come down during his tenure, which is a very special achievement. From a handful of schools and basic health units to a nationwide system serving every citizen, the vision of His Majesty the Fourth Druk Gyalpo continues to guide and inspire Bhutan. Today, education and healthcare are seen as rights, not privileges, and His Majesty's legacy lives on in every child learning in school and every patient receiving care at health centers. For Singye Dema, this is Kinzang Lhaden, BBS News. With nearly 12 billion ngultrum still left to be repaid by the hoteliers to the financial institutions, they are seeking additional support, including another deferment and ESP loans, among others. The Hotel and Restaurant Association presented five recommendations to financial institutions in a consultation meeting today. Following the end of the loan deferment period in June this year, the central bank released seven measures to support hoteliers repay their loans. This support scheme ends this month. While the central bank's measures have provided the hoteliers flexibility in repaying loans, they have recommended some changes to it. The recommendations are repayment deferment, capitalization into fixed equated installment facility or FIF accounts, concessional ESP loans, loan splitting, and maturity extensions. To secure support from the government, the association submitted a proposal to the Office of the Cabinet Affairs and Strategic Coordination seeking ESP loan support. RMA གི་seven measures དེ་ཐོན། ད་ནཱ་ལས་ཕར་ད་སྐྱིན་འགྲུལ་ལོག་བཏབ་ནི་གི་དུས་ཚོད་རནམ་ལས་བརྟེན་ཏེ་གིས། With the release of seven measures from RMA and the loan repayment period nearing its end, we have discussed among ourselves, and today we have consulted with the CEOs of the bank. We have proposed a 4% loan interest repayment by the government through the ESB, and we relayed the same message here. ཕུལ་ནཱ་ལུ་ཡང་དེ་སྦེ་ར་ཞུ་ཡི་ཟེར་ཞུ་ནི་ལགས། The association said the tourism industry is recovering, but the hotel occupancy and revenue remain low, with increasing number of hotels and tourist arrivals still below pre-pandemic levels. This, the association said, is making loan repayment unsustainable. ཧོ་ཊེལ་ནང་ད་རེས་ཏེ་ད་དཀའ་ངལ་འདི་ག་ཅི་ཐོནམ་སྨོ་ཟེར་བ་ཅིན་ད་མགྱོནམ་མེད་པའི་གི་དཀའ་ངལ་མས་ཟེར་ཞུ་ནི་ལགས། The issue for the hotels nowadays is the lack of guests. This hinders our revenue generation and we cannot pay the loans back. So the association have been appealing to the government to provide discounts on the SDF to the tourists, depending on how long they stay and how big the group is. It is not to completely do away with the SDF. 50 སྦེ་འོང་པ་ཅིན་ཏེ་དེ་ལུ་ཌིསི་ཀའུནཊ་འདི་ཚུ་ག་དེ་སྦེ་ཡོད་ག་ཟེར། According to the association, the numbers are not picking up due to the sustainable development fees, high airfare and monument fees, which make Bhutan an expensive destination in the region. If the government's ESB loan support is secured, the association plans to submit a list of the severely affected hotels to the government. This is Kezang Chopel for BBS News. The opposition party has requested the Anti-Corruption Commission to launch a thorough and impartial investigation into the corruption allegations surrounding the operation and management of the economic stimulus program. In a letter submitted to ACC today, the opposition party said recent social media posts, particularly an anonymous yet widely shared account, has raised serious concerns about possible misuse, favoritism and lack of transparency in ESP loans administration. The opposition party said, although it is an anonymous account, the specificity of claims and the weight of public concern warrant close scrutiny by the ACC. The 8th Bhutan International Trade Fair, the country's largest trade event, opened today in Thimphu. The five-day event features more than 230 stalls from Bhutan, India and Nepal, showcasing a wide range of products. Aimed at strengthening trade ties and regional cooperation, the event also provides a platform for business-to-business networking. Our reporter Deki Lhazom caught up with the president of the Bhutan Chamber of Commerce and Industry, Thandi Wanchu. Take a look. How does the BCCI make sure that this fair benefits our Bhutanese producers while also protecting our traditional crafts and promoting sustainable practices? This event is an international event. Specifically, it's not about the craft and artisans. Definitely, it has a lot of benefits. The event, we have almost 300 to 350 exhibitors. And, you know, while importing their goods, they pay taxes. You know, that also goes to the GDP. And while in the event, they also make money by selling their goods. But this time we have already reminded them that the quality of the product should be of superior quality. Don't bring those cheap one. Those what are actually under the PIP agreement, we have already stated that. So we have gone through some stalls, and I saw all good qualities of products being displayed. And in terms of, again, benefits to the consumer and as well as to many of the buyers again, they will have benefits. And local economy, when you say these 300, 400 people are here, and they are all staying in the three-star hotels. So this will also contribute to the GDP. Local economies are being benefited. So many Bhutanese businesses still struggle with high transportation costs, custom issues and payment problems. So what is the BCCI doing to address these challenges? Industries and Commerce, Employment, the MOICE, is already formed the committee, National Trade Facilitation Committee, which was there, but now I think they have reinstituted this committee, and I'm one of the board member there. Through this also, we are trying to address all these across the border transportation issues. There are so many issues that we know, but chamber itself cannot do anything, but we are with the stakeholders, with the government support, we are trying to address this. So looking back at the past seven editions, what concrete outcomes have the trade fairs delivered in terms of trade deals, investments, and employment opportunities? This is the eighth, yes, you are right. For last seventh, it went successfully. Of course, in terms of employment, it would be for a short time. You know, it's for 5 days event. It definitely benefits. And collaboration has been taken place for last seven edition. Many of the exhibitor, they come from manufacturing backgrounds. They tie up with Bhutanese entrepreneurs, you know, and they become their partners. So these are the benefits. And International Trade Fair is one of the biggest in Bhutan. And we are make sure that the Bhutanese private sector benefits of this. But there's another segment of the people, again, they're saying, you know, this trade fair is also affecting their existing business. This is what we have been hearing. But if you see the other side again, we have been getting a lot of requests from Punakha, Paro and Haa area that this exhibition is very good, you know, you must host every year. So this is also an annual event. So it has a lot of benefits, in fact. One segment may be affected, but 90% are being benefited. To strengthen disaster preparedness and response in communities, the National Land Commission officials have resumed their disaster management integrated training. The 21-day integrated training was held at the National Search and Rescue Training Center in Tashigatsel, Chukha. And disciplined pool of individuals prepared to serve. 17 batches of training were conducted before the COVID pandemic. This batch had the highest enrollment so far, with 115 participants. The trainees said the program equipped them with vital skills in disaster management, emergency response, traffic and fire safety, and firefighting. Through this training, they are expected to nurture positive attitudes, self-leadership, ethics, and integrity. ཀོ་མིའུ་ནི་ཊི་རིཆ་ད་ང་བཅས་ཀྱི་རྒྱལ་ཡོངས་ས་ཆ་ལྷན་ཚོགས་ཀྱི་ལས་བྱེད་པ་འདི་ཚུ་རྫོང་ཁག་ག་ར་ནང་ལས་ཕར་ཨིན་ནི་འདི་གིས་ད་ང་བཅས་ཀྱིས་ད་ལྟོ། Since we come from different parts of the country, we have greater outreach. The instructor here also highlighted on the importance of spreading awareness in the communities, which we can do. So once we go back to the communities, we will be able to spread awareness on disaster preparedness and response in communities. ག་ར་ནང་ལས་ཕར་ཡོད་པའི་སྒང་ལས་ད་དཔེར་ན་འབད་བ་ཅིན་ཀེ་ཌི་རི་པོ་རོ་གརམ་ཟེར་ད་ང་བཅས་ཀྱི་Community Action for Disaster Response and Emergency ཟེར། ཏེ་ཨ་ནཱ་སརޗ་ཨེནཌ་རེསི་ཀིའུ་ནང་འདི་ག་ཅི་ལྷབ་ཅི་སླབ་པ་ཅིན་ཏེ་ཕརསཊ་ཨེཌ་ག་དེ་སྦེ་བྱིན་ནི་ཨིན་ན། ཏེ་ང་བཅས་ར། Our profession demands us to travel around to different places, which sometimes turns out to be risky. So this training has equipped us with knowledge and skills that will be very useful in our fields. We will be able to take immediate action. ཏེ་རང་ལུ་ཉེན་ཁ་ཡོད་པ་ཅིན་ཏེ་we can immediately take action ཨིན་མས་པ་ལགས། ང་བཅས་ཀྱིས་ནཱ་ལུ་སྲོག་སྐྱབས་འབད་ནི་གི་ཏེ་སྦྱོང་བརྡར་ཕུལ་དོ། River rescue. We are providing them with skills and knowledge on search and rescue, river rescue, rappelling, first aid, fire safety, and many others. We train them in all necessary areas of search and rescue and emergency preparedness in the communities. They have also been awarded certificates of community action for disaster response and emergency. ཁྲོམ་སྡེ་བཞི་གི་ཡན་ལག་ག་ར་ནང་ལུ་ཏེ་ཁྱབ་ཚུགསཔ་སྦེ་འགྱོ་ཚུགས་ནི་མས་ཟེར་གྱི་དམིགས་ཏེ་གི་སྦེ། Since its introduction in 2015, more than 700 officials have successfully completed the training. For the participants, the training is not just about gaining technical skills, but also about becoming better prepared to safeguard lives and communities in times of need. For Kinley Dema in Chukha, this is Sangay Chozom, BBS News. Bhutanese nationals living and working in Qatar are safe and continuing with their normal routines despite yesterday's Israeli bombing in the country. More than 1,000 Bhutanese reside in Qatar. According to international media reports, Israel launched an attack in Doha targeting Hamas leaders, leaving five people dead. The strike took place amid ongoing ceasefire negotiations between Israel and Palestine. Despite the attacks, Daily life for residents has largely remained unaffected. A Bhutanese TikToker, Namgay Wangmo, who lives in Doha, said all Bhutanese are safe and continuing with their daily lives. Due to the strike carried out by Israel in Qatar yesterday, people living in Qatar were shook to the core, and all of us were worried what would happen next and all that. But despite the fear lingering in the air, after 2 or 3 hours, the situation calmed down and everything resumed to normal. We didn't stop working and all that. We were still working while the explosion was going on. The Royal Bhutanese Embassy in Kuwait confirmed it is in close contact with the Bhutanese community in Qatar. The embassy has advised them to avoid unnecessary gatherings, stay away from attack sites, and follow any guidance issued by the host country. Samten Dolkar, BBS News. A recap of our main stories. Number of overweight children and adolescents in the country has increased threefold over the last two decades. Hotel and Restaurant Association submits five proposals to financial institutions. And over 1,000 Bhutanese in Qatar safe amid Israeli attack, continue normal life. In the weather forecast, mostly cloudy to cloudy weather with light to moderate rainfall is expected over the country during the next 3 days. A few places in the country are likely to experience thunderstorms with wind gusts during the same period. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. Join Australian Education Day, hosted by Global Reach on 13th of September 2025 from 11 a.m. to 5 p.m. at the Global Reach office in Thimphu. Meet representatives from 21 leading Australian universities and explore a wide range of options for both undergraduate and postgraduate studies. Get expert guidance on courses, scholarships, application procedures and campus life, all in one place. Pre-registration is mandatory. All interested participants are requested to register within 12th of September 2025. To register, simply scan the QR code or contact the Global Reach office at 77238032 or 17979229 or 17598708 or 17940383. Global Reach, a trusted name, a trusted brand, helping you make informed decisions for your future. The Bhutan Amateur Athletics Federation cordially invites to join the Thimphu Half Marathon on 1st of November 2025. There are three categories: half marathon for armed forces, both men and women, covering 21 kilometer, general public and youth above age 16, both men and women, covering 21 kilometer, and veteran aged above 50 plus, both men and women, covering 10 kilometer. Interested individuals can register within 24th of October 2025. Don't miss your chance to be part of this incredible event that celebrates the Coronation Day of His Majesty the Druk Gyalpo. The The Bhutan Broadcasting Service would like to invite sealed quotations from eligible firms for the supply of office chairs. The tender documents must be submitted within 1st October 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. The Regional Office of the Department of Surface Transport in Lobesa informs the public that the improvement works on the Laya Dzongkhag Road in Gasa Dzongkhag will be carried out from 12 September to 13th of November 2025. In this regard, general public is kindly requested to adhere to the road closure and road opening timing to facilitate the progress of the work smoothly. The Bhutan Broadcasting Service is pleased to announce an open auction of two electric vehicles through open auction on 15th of September 2025 from 10 a.m. onwards. Interested bidders are requested to deposit an earnest money deposit of Ngultrum 1,000 and a registration fee of Ngultrum 300, which is non-refundable. Please deposit on or before 10 a.m. on the day of auction. For inspection and further details, please call 17698785 or 322 600 during office hours. The Department of Trade, Ministry of Industry, Commerce and Employment invites all interested artisans and craft producers across the country to participate in the 7th Bhutan Seal Award. The Bhutan Seal Award aims to promote excellence in handicraft products by enhancing quality, encouraging innovation, and strengthening marketing capacity. The program also seeks to preserve and sustain traditional craft knowledge while improving the competitiveness of Bhutanese products in both domestic and international markets. The selected products will be conferred with certificates of recognition and awarded cash prizes. Applicants may submit the registration forms from 9th September till 9th October 2025. An application form with sample products, six numbers, must be submitted within 8th of January 2026. The applicant can register online through the link shared below or submit in hard copies to the Export Promotion Division, Department of Trade, Ministry of Industry, Commerce and Employment. For further details, please contact Ms. Gencho Dema at kdem@moice.gov.bt or call 1759 5914 during office hours. The Bhutan Broadcasting Service would like to invite tender from eligible bidders for the operation of BBS canteen service for the financial year 2025 to 2026. Tender documents must be submitted within 24th of September 2025 before 10:30 a.m. A complete set of bidding documents can be purchased from the procurement section during working hours. For further clarification, please contact the procurement section at 02 322 600 or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. The Circle of Karma, published in 2005, was the first ever book written by a Bhutanese female author in English. The book was later incorporated as a curriculum in few of the courses of the Royal University of Bhutan. The same author also published Dawa, The Story of a Stray Dog in Bhutan, which has been read by all the ninth grade students of Bhutan. We are honored to welcome the author of these iconic works, Kunzang Choden, the literary idol of Bhutan ལགས. Today, we delve into her new work, Telling Me My Stories, a fragment of Himalayan childhood. This is a memoir that tells the story of her childhood days. The first question I have is, during your speech when you were launching your book, you said that Telling Me My Story is something that was pushed by the Legacy Awards that you received from the Bhutan Echoes regarding literature. Would you tell us, other than that, what was your motivation to finish this memoir? The Legacy Award, which I received last year, was actually, I mean, under the Bhutan Echoes, but it was Legacy Award given by Her Majesty, the patron of the Bhutan Echoes in Bhutan. And as I said during my launch, that I had the fragments of my story, but it was really fragmented. It was all over, and I really wasn't really focused on how to get it go ahead, because as fragments, you know, they have to be put together somehow. And then when Her Majesty recognized me as a person who has contributed to the literary scene in Bhutan, I felt the responsibility of this honor, and I said, "Now I really have to get my fragments together into some kind of a comprehensive whole and push to have it published." And I feel it came quite easily because the spark was lit by Her Majesty. This story, this childhood memories of yours is mostly set in Ugyen Choling Palace. This Ugyen Choling is now a museum that you worked for, and also you're currently staying there, right? So what made you make it into a museum, and what made you decide to do so and make it your mission? As you will see, if anyone who reads the book, how grounded I am in Ugyen Choling. Ugyen Choling is where I was born with, and I received the legacy of all the stories, the history, you know, all that made Ugyen Choling what it was at the time, you know, when I was born there in 1952, it was not just one time in one lifetime that it was made and built and its history was born from there. It's a long history. And although as a child I didn't really understand all this, but the fact that I was there just for 9 years of my life, and all the impressions that I gathered stayed with me alive. And this was the only home I actually knew, even though I was away in school, you know, 9 months of the year. Then later on, I was in college. But this was the home that I knew. And this is some kind of a magnetic pull. And all the memories of my parents, of all the things that were there, all the happenings, because everything changed with the death of my parents at a very young age. All that changed, and all the social, political changes that happened in the country, amidst all these changes, I still felt very grounded in Ugyen Choling. But it was not possible with the changes that came in this, you know, by about the 1970s, everything had changed. So the house was just there, empty, because my siblings and I had moved out. You know, we were working elsewhere, traveling. So it hurt me, it pained me a lot to see it, you know, in this stage. So I wanted to breathe some life into it and build the museum, the space back as a museum, because I couldn't relive everything the way it was, but built a museum with it and bring it back alive. Not, I mean, for myself, because of my emotional connections, but also I felt it could serve a purpose, because changes happen so rapidly that I thought it would be a center where people could come to, especially young people who have no idea of what it was, you know, before the changes, to come, what a house like this comprised of, what is the history, what is the function, what did it serve a role, what was the role, I mean, not a rule, did it have a function, how did it interact with the community? So all that I wanted to show first to the community, our own community, and then to the Bhutanese people and outsiders. You know, I just didn't make the museum just for the outside tourists, visitors, but I wanted to make it for ourselves, the younger generation, and the people from other parts of Bhutan who now come there and, you know, say, you know, "My great-grandmother used to have a house like this. My great-grandfather knew of a house like this." So this is actually telling the story of why the house was there, how did it function, and being there myself is really feeling part of it, living the life that I knew. Now, unlike your previous story where you retold folk tales and also wrote fictions and wrote historic account, this book is quite different because it's more intimate. How was it different for you writing it, la? Yeah, it was quite different because it's very personal, it's very intimate, as you said. And when you write a story, especially if you're writing a fiction, you know, you create the characters, you stage the happenings, what events take place. You can do whatever you like with the protagonist. You can take the protagonist everywhere. You can, you know, say, "This protagonist is going to leave my story," and delete that person and send the person off somewhere. Or incidences you invent. But I couldn't invent. This was really things that I had to be true to what I was writing. Of course, the language, I mean, entire experience of my youth in Ugyen Choeling as a girl growing up there was with the language of Bumthang kha, and suddenly I had to change it into English when I write in English. So it was also difficult how to, you know, the change of language, how does it fit in? Does it really portray what I was describing, what I was saying? And when I wrote about the book on the museum, the architectural book with some narratives, personal narratives, you could, you know, go back on oral sources or some written sources and corroborate what I have written, whether it's correct or not. Here, it was only myself. So it was, for me, a kind of a very personal journey of reliving my life and writing about it with, you know, people always ask, "What is your message?" It's no message. I'm just telling you my story, you know. So I had to take the responsibility. I had to be very clear that what I was writing was true. At least from my point of view, everything I say and do is true, but how it may have been perceived by my peers of the same age, living the same experience, how they would perceive it. And this is really how I perceived it, how I took it with me, carried it, all these memories with me throughout my life, and now how I reflect. So it was a very different kind of experience. And like you said, your story is a fragment of memories. And in order to gather these fragments and also to make sure that these fragments are organized, how much time did it take, la? It took a long time because I was writing the stories, thinking about my stories all the time. So I didn't give myself a deadline. The deadline came when Her Majesty honored me by giving the award, you know, as if telling me, "Go on, you know, get on now, don't scatter your stories and just stay there." So that is when it came into focus and I decided that what the chapters were going to be, how it was going to go forward. But I had to, you know, 73 years is a long time, and it's a huge compilation, it's a huge collection of fragments. So I had to choose which fragments I wanted to get into the story, get it published. And each chapter, you know, you throw out some, you sort of clarify some, you try to make things clearer so there's no confusion. So it, you know, the cleaning up of the whole story as such took me maybe two, three edit, you know, intensive editing with my daughter. She sat with me and we edited. But the writing, because it's in all different forms, I mean, I have left out so much, but you finalize the chapters and finalize the incidents that I want. I think See, we started seriously working on it after the Bhutan Echoes last year, and we were able to bring it out, Bhutan Echoes. So it took a year of intensive writing and looking for a publisher and, you know, corroborating and things like this. But my fragments, stories, I was telling them all the time, myself, to myself, to anyone. My children must be fed up because I've been telling them these stories again and again and again. But for the readers, it's quite new, mo la. Yes. Like you mentioned, mo la, this took a lot of editing, and then there must have been lots of multiple drafts, and also, while finalizing it, what was the biggest challenge? I don't think I had really the biggest challenge as such, because I had been working on them, telling the stories, you know, reliving the incidences and anecdotes in my life. So it wasn't really a challenge. The challenge was to take the first step and say, is it good enough to try and bring it to the public, to bring it to public readership, to go to a publishing house. And I was very fortunate because the person who was very involved with Bhutan Echoes and Mountain Echoes in the past, she's a well-known, well-respected literary agent. Her name is Meeta Kapoor. Everybody who knows anything about Mountain Echoes and Bhutan Echoes knows her. So I approached her. The first step was to go to her and say, "You think you could publish something for me?" And then you just stay with your fingers crossed. So the waiting of not knowing whether it's acceptable or whether I have to go, you know, revert to self-publishing, the wait was quite agonizing. Now, your story, apart from sharing your intimate childhood memories, you also show a glimpse of the changing social structure. So what was your experience living in those moments when Bhutan was heading towards modernization? Yeah, I write about this change in my first chapter, The Thresholds. Actually, I was born in 1952, and that was the year His Majesty the Third King Jigme Dorji Wangchuck, and he is the, I mean, we all refer to him as the father of modern Bhutan, and he was the one who was ushering in all sort of changes. And these changes impacted the whole country, you know, whole country, but every individual life was altered. So I came from a family where my parents were feudal lords. You know, feudalism was still ripe in those days. So we had a big house. That's how the Ugyen Choling house, manor house was there. We had a lot of people working for us. We had a lot of property. We had some kind of a social status and things like this. And with the changes, social changes that was introduced during His Majesty's time, everything changed. And the changes were not just there as policies, but they were happening and they were seeping into our lives. You know, the adults as well as children. And I write about how, you know, even as a 5-year-old girl, you know, learning how the influence came into our schools from learning to read Dzongkha, we were saying, "Prepare for change, you know, you have to go and study outside." And people, I think, the people overall were so empowered, you know, to be able to speak, to voice their concerns or their emotions. Everything was changing. And then there was the land reform, which actually was an equalizing factor that every Bhutanese citizen had to, I mean, could have only this. All these changes were coming around, but frankly, as a child, they were happening, and it was like just life, living your life. Unexpected. Nobody coached you, nobody trained you to accept, but you were just going through these changes. It's only now at this age, and even when I was, I mean, few years when I started writing, I felt how we each went through these changes. You said before that you collaborated with the publisher, and your publisher is Bloomsbury, an international publishing company. How did the collaboration came about, la? I think I gave my manuscript to Meeta Kapoor, who has her own literary agency. Then I think the process is that she goes to different publishing houses and gives them, you know, the manuscript and said, "Are you interested?" And I'm sure there's a lot of negotiations and a lot of conditions and things like this. But I already heard from a publisher in India before Bloomsbury took on. She said, "I would take on your book, but, you know, I think Bita is still looking for other." Yeah. So I think it's her job. Once you give your manuscript to her, the agent, then it's for them to find the best one for you. Yeah. So it was, I mean, it's a big honor for me because Bloomsbury is well known, yeah, and very professional. We just had a few exchanges, editorial process where they ask questions, clarify this, do that, do this. But that all happened very quickly. Now, when you talk about publishing a book, this is something that most of the aspiring authors dream about. For them, what would you suggest that they must do to make their work well known and well read by the people? Even though I have published and I have been published, I think one of the most important thing is humility. You have to be humble. You have to be prepared for the worst. And you have to be prepared for the worst, but you have to give your best. You can't just write and say that, you know, I want my book to publish, but I'm not ready to change anything, or I'm not. You have to, if somebody critiques your work and say, you know, "Is this exactly what you want, or is your language not good enough here?" You have to take it all. And for me, of course, as a writer, I want my book to be read. But for me, in this case, it was really my story to be told. Whether people read it or not, I just had to get it out of my system to have it in print, because I talk in my prologue about as you age, you know, the inevitability of forgetfulness. And I find so many people my age and older who just say, "I've forgotten everything." And I know that as you get older, you know, the fragments are going to become, they're going to fade away. Yeah. So I just felt, even if it's of no value to anyone, maybe it will be, you know, writing of my own life, writing of some of the social changes that came about, some political changes, the kind of exchanges we had. I feel it doesn't contribute so much to the history of the country, of the nation, you know, the history of our nation. But I feel it may be an interesting little footnote to what happened to Bhutan in the last 50, 60 years. I agree with that, la. And when you talk about your story, you're actually immortalizing all those life that was involved with you, starting from your Aku Lama to your parents, and even to the simple visitor who came to Ugyen Choling, la. So from all those people you have immortalized, on a very personal note, who do you want to meet the most right now, la? You know, there were times when I was lost. I mean, I knew a certain artifact, I knew a room, and I knew what generally happened. But to put every artifact and the room into context, I needed somebody to tell me. And that's when I really needed a voice would say, "This is how it was, this is the origin of this, this is when it came." And that was when I felt my Aku Lam, who I dedicate my book to, I could, you know, physically felt the empty space. I wish she had been there to tell me. Especially with links of my family, the relatives, we lost all because as children we were sent away to India to study, and then we couldn't keep up because there were no adults. And then I say, "I wish she had been here to tell me. I wish she was there." Then, because it is a cultural center with, you know, we have different altars and different icons in the temple, and then the connection to the family. Why is it there? You know, different teachers, different icons. Why is there? Who had it installed? Who was a devotee of Vajrasattva, or who was a devotee of the Chenrezig? You know, all these kind of things I could just only just imagine, you know, but I wanted the personal connection of why these were chosen. And the paintings in the temples, who were the painters? Where were the paints, you know, sourced from? All these things, I just felt that there was a gap. And that's why I speak of the silences and the empty spaces that really riddled my whole childhood life. Now, moving on to the last question. There is this one particular part about this book that I wanted to talk to you about. In your book, you mentioned, and you also have a chapter saying that you relate to your mother a lot, and then as a woman and growing up and then losing her early in life, how did you relate with her strongly, and how did it make you into a person you are right now? When you have something, you don't value it. When that something, be it a person or an artifact or something like that, when that is suddenly gone, that's when you miss it the most. And then you regret all the time that you could have had the best interactions, the closeness, physical proximity, the conversations you would have. So losing my mother so suddenly, because she was not ill, she was healthy, she was lively, she was, you know, she was there, alive. She was only 32 years old, and to be told after several months after she had died that your mother is dead, you know, the trauma of it was so hard that something happened in my mind. So I began to see myself as my mother. And this photograph, this particular photograph, I always looked at this photograph and said, "Why is my brother, who's just a year younger than me, looking so much younger, and I'm there with her so much?" And then it took me years till my brother said, "That's not you, that's your mother." And I always thought I was her. Okay. So I think this is a psychological thing that, something that helps you to cope with a traumatic situation. No? I mean, I didn't intentionally do it, but it was a coping strategy that my body, my psyche found that I was my mother. And very often I saw things, doing things or saying things, or even in the way I dressed and all. My mother was very sloppy dresser, and I also was like this, you know. And because she was my role model and she was me, I saw her as me. So I think it was just kind of myself identifying myself with my mother, because again, as I said, we had nobody to tell us, nobody to console, nobody to grieve with her death. So it was, you might say there was no closure. You know, when you have, even today, when you have somebody who die, you have so many rituals, family comes together, we have so many prayers, we have so many moments of emotional bonding, and, you know, we hug, we kiss, we do all sorts of things. We had nothing. It was just an empty void, so no closure at all. So my mother, in my mind, I think, lived on through me. So that's my explanation. Even with your father, it was like that, I believe. Both my parents died very suddenly, and because there was no communication, now it's impossible. I mean, if you're 5 minutes late for an appointment, you're calling and saying, "Hey, where are you?" But in those days, father died in 1962. It was months until we found out that he had died. And in that gap, I had filled by imagining him, you know, being there. Yeah, yeah. So I think it's very important for death to have a closure, to accept now they're dead, they're gone. You mourn, you cry, you do whatever you want to do. You do all the rituals, you burn your candles, you go visit temple. We didn't do any of that. So it was an open, empty, sore space that was there, gaping hole. With this, we come to the end of the program. This book tells the story in the colors and the eyes of Kunzang Choden, and it shows the life of an aristocrat living in the time when Bhutan was breaking down the social structure and rebuilding it. I hope you look forward to it. And once again, thank you, La, for joining us. And also, thank you to our viewers. I hope you join us next time. Join Australian Education Day, hosted by Global Reach on 13th of September 2025 from 11 a.m. to 5 p.m. at the Global Reach office in Thimphu. Meet representatives from 21 leading Australian universities and explore a wide range of options for both undergraduate and postgraduate studies. Get expert guidance on courses, scholarships, application procedures, and campus life, all in one place. Pre-registration is mandatory. All interested participants are requested to register within 12th of September 2025. To register, simply scan the QR code or contact the Global Reach office at 77238032 or 17979229 or 17598708 or 17940383. Global Reach, a trusted name, a trusted brand, helping you make informed decisions for your future. The Bhutan Amateur Athletics Federation cordially invites to join the Thimphu Half Marathon on 1st of November 2025. There are three categories: half marathon for armed forces, both men and women, covering 21 kilometer, general public and youth above age 16, both men and women, covering 21 kilometer, and veteran aged above 50 plus, both men and women, covering 10 kilometer. Interested individuals can register within 24th of October 2025. Don't miss your chance to be part of this incredible event that celebrates the coronation day of His Majesty the Druk Gyalpo. The Bhutan Broadcasting Service would like to invite sealed quotations from eligible firms for the supply of office chairs. The tender documents must be submitted within 1st October 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02322600 during office hours or visit www.bbs.bt. The Regional Office of the Department of Surface Transport in Lobesa informs the public that the improvement works on the Laya Dzongkhag Road in Gasa Dzongkhag will be carried out from 12 September to 13th of November 2025. In this regard, general public is kindly requested to adhere to the road closure and road opening timing to facilitate the progress of the work smoothly. The Bhutan Broadcasting Service is pleased to announce an open auction of two electric vehicles through open auction on 15th of September 2025 from 10 a.m. onwards. Interested bidders are requested to deposit an earnest money deposit of Ngultrum 1,000 and a registration fee of Ngultrum 300, which is non-refundable. Please deposit on or before 10 a.m. on the day of auction. For inspection and further details, please call 17698785 or 322600 during office hours. The Department of Trade, Ministry of Industry, Commerce and Employment invites all interested artisans and craft producers across the country to participate in the 7th Bhutan Seal Award. The Bhutan Seal Award aims to promote excellence in handicraft products by enhancing quality, encouraging innovation, and strengthening marketing capacity. The program also seeks to preserve and sustain traditional craft knowledge while improving the competitiveness of Bhutanese products in both domestic and international markets. The selected products will be conferred with certificates of recognition and awarded cash prizes. Applicants may submit the registration forms from 9th September till 9th October 2025. An application form with sample products, six numbers, must be submitted within 8th of January 2026. The applicant can register online through the link shared below or submit in hard copies to the Export Promotion Division, Department of Trade, Ministry of Industry, Commerce and Employment. For further details, please contact Ms. Gencho Dema at kdem@moice.gov.bt or call 17595914 during office hours. The Bhutan Broadcasting Service would like to invite tender from eligible bidders for the operation of BBS canteen service for the financial year 2025 to 2026. Tender documents must be submitted within 24th of September 2025 before 10:30 a.m. A complete set of bidding documents can be purchased from the procurement section during working hours. For further clarification, please contact the procurement section at 02322600 or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Kuzuzangpo, welcome to the English news segment of the BBS. I'm Pupke. Our main stories tonight. Number of overweight children and adolescents in the country has increased threefold over the last two decades. Hotel and Restaurant Association submits five proposals to financial institutions. And over 1,000 Bhutanese in Qatar safe amid Israeli attack, continue normal life. Next time, you might want to think twice before you eat or give someone chips or sugary drinks. The number of overweight children and adolescents in the country has tripled in the last two decades. This is according to UNICEF's latest report. These are the culprits. It is easily available and cheap. Junk food makes up most of the snacks for young children. Between 2011 and 2021, sales of salty snacks grew by nearly 16% every year and sugary drinks by 7% every year. According to the report, the number of overweight children and adolescents aged 5 to 19 increased from 6% in 2000 to 18% in 2022. And this is happening even as undernutrition and anemia continue to affect thousands. Girls are more obese than boys. Obesity actually increases the risks for developing early onset diabetes, and also it increases the risks for the children to develop cardiovascular diseases later in life. So these are some of the key risks. In the past, we used to observe these conditions in middle age, over 30 years, 40 years, but now we're starting to see them even in these adolescent children. It is a concern that requires a collective effort. When the child is very small, 0 to 5, they are not making the choice. The choice is being made by the parents. So we need to really, you know, advocate that what kind of food is available where they live and what kind of food can be given to the children. And then when the children start making their own decisions when they come to the school, the education system has a major role to play as well. And the effort is on the way. A national roadmap to nourish Bhutan was launched to ensure every child grows up healthy and strong. The Health Ministry is now working on a national nutrition strategy and action plan 2026 to 2030 to address the issue of overweight and malnourishment. The strategies are anchored around eight priority areas, and wherein we have the inputs or interventions from the food system. Nutrition is a complex and multi-sectoral issue, and inputs are required from all the sectors. The report outlines providing nutritious food in schools and beyond, micronutrient supplementation and deworming, nutrition and lifestyle education, nutrition screening, and care for children most at risk. Every child deserves good food, good health, and a fair chance to thrive. By nourishing children today, Bhutan is nourishing its future. This is Kinley Bidha for BBS News. Bhutan has been providing free education and healthcare for more than half a century. The constitution mandates the state to provide free education and healthcare. These services expanded greatly during the reign of His Majesty the Fourth Druk Gyalpo, Jigme Singye Wangchuck. When His Majesty was enthroned in 1974, Bhutan had a few schools and health centers. Today, hundreds of schools and health facilities have been established. In this story, our reporter Singye Dema highlights His Majesty's remarkable contributions to these vital sectors as the nation commemorates His Majesty the Fourth Druk Gyalpo's 70th birthday this year. His Majesty the Third Druk Gyalpo, Jigme Dorji Wangchuck, left behind a strong foundation in education and health for his young successor, His Majesty the Fourth Druk Gyalpo, Jigme Singye Wangchuck. At that time, Bhutan had no tertiary education or advanced health care centers. Standing at the cusp of modernization, Bhutan needed to expand its infrastructure and services in both the sectors. There were about two or three high schools which went up to class 10, 11, and then a handful of junior high schools and primary schools. And most of the children were not able to go to school, mostly. Although the intention was there, the coverage was very low. And of course, at that time, we did not have our own curriculum. His Majesty the Fourth King had a principle saying that in Bhutan, no person should die from a preventable death. That country has the responsibility to save the lives of its people wherever it is possible. In order to achieve that, His Majesty has envisioned that we in Bhutan should go for a comprehensive primary health care, which means health system that covers the entire population, the entire region, country and gewog. His Majesty the Fourth Druk Gyalpo envisioned an education system rooted in gross national happiness values while preparing children for a modern future. Established as a public school in 1968, His Majesty upgraded Sherubtse as the first junior college in 1976. His Majesty would often personally visit many schools across the country, inspiring youths. In the 34 years, we have seen our system grow and mature, a system which could provide early childhood education right through the university education here in Bhutan. And even those people who had missed school earlier started non-formal education, and they were made literate through the system. So actually tried to make up for what was missed earlier. In health, His Majesty the Fourth Druk Gyalpo introduced nationwide immunization, started referral system including overseas referrals. Technologies such as CT scans and MRIs were introduced, and the Bhutan Health Trust Fund was created to sustain health financing. Lifespan has increased from 49 years till 66, which is even now going towards 70. And also the children dying due to illnesses, whether it is measles, diphtheria, tetanus, and the pregnant woman dying due to diseases, and including the general people dying due to diseases like tuberculosis and leprosy, has really come down during his tenure, which is a very special achievement. From a handful of schools and basic health units to a nationwide system serving every citizen, the vision of His Majesty the Fourth Druk Gyalpo continues to guide and inspire Bhutan. Today, education and healthcare are seen as rights, not privileges, and His Majesty's legacy lives on in every child learning in school and every patient receiving care at health centers. For Singye Dema, this is Kinzang Lhaden, BBS News. With nearly 12 billion ngultrum still left to be repaid by the hoteliers to the financial institutions, they are seeking additional support, including another deferment and ESP loans, among others. The Hotel and Restaurant Association presented five recommendations to financial institutions in a consultation meeting today. Following the end of the loan deferment period in June this year, the central bank released seven measures to support hoteliers repay their loans. This support scheme ends this month. While the central bank's measures have provided the hoteliers flexibility in repaying loans, they have recommended some changes to it. The recommendations are repayment deferments, capitalization into fixed equated installment facility or FIF accounts, concessional ESP loans, loan splitting, and maturity extensions. To secure support from the government, the association submitted a proposal to the Office of the Cabinet Affairs and Strategic Coordination seeking ESP loan support. RMA གི་seven measures འདི་ཐོན། ད་ནཱ་ལས་ཕར་ད་སྐྱིན་འགྲུལ་ལོག་བཏབ་ནི་གི་དུས་ཚོད་རནམ་ལས་བརྟེན་ཏེ་གིས། With the release of seven measures from RMA and the loan repayment period nearing its end, we have discussed among ourselves, and today we have consulted with the CEOs of the bank. We have proposed a 4% loan interest repayment by the government through the ESP, and we relayed the same message here. ཕུལ་ནཱ་ལུ་ཡང་དེ་སྦེ་ར་ཞུ་ཡི་ཟེར་ཞུ་ནི་ལགས། The association said the tourism industry is recovering, but the hotel occupancy and revenue remain low, with increasing number of hotels and tourist arrivals still below pre-pandemic levels. This, the association said, is making loan repayment unsustainable. ཧོ་ཊེལ་ནང་ད་རེས་ཏེ་ད་དཀའ་ངལ་འདི་ག་ཅི་ཐོནམ་སྨོ་ཟེར་བ་ཅིན་ད་མགྱོནམ་མེད་པའི་གི་དཀའ་ངལ་མས་ཟེར་ཞུ་ནི་ལགས། The issue for the hotels nowadays is the lack of guests. This hinders our revenue generation and we cannot pay the loans back. So the association have been appealing to the government to provide discounts on the SDF to the tourists, depending on how long they stay and how big the group is. It is not to completely do away with the SDF. ལྔ་བཅུ་ཐམ་སྦེ་འོང་པ་ཅིན་ཏེ་དེ་ལུ་ཌིསི་ཀའུནཊ་འདི་ཚུ་ག་དེ་སྦེ་ཡོད་ག་ཟེར། According to the association, the numbers are not picking up due to the sustainable development fees, high airfare and monument fees, which make Bhutan an expensive destination in the region. If the government's ESP loan support is secured, the association plans to submit a list of the severely affected hotels to the government. This is Kezang Chopel for BBS News. The opposition party has requested the Anti-Corruption Commission to launch a thorough and impartial investigation into the corruption allegations surrounding the operation and management of the economic stimulus program. In a letter submitted to ACC today, the opposition party said recent social media posts, particularly an anonymous yet widely shared account, has raised serious concerns about possible misuse, favoritism and lack of transparency in ESP loans administration. The opposition party said, although it is an anonymous account, the specificity of claims and the weight of public concern warrant close scrutiny by the ACC. The 8th Bhutan International Trade Fair, the country's largest trade event, opened today in Thimphu. The five-day event features more than 230 stalls from Bhutan, India and Nepal, showcasing a wide range of products. Aimed at strengthening trade ties and regional cooperation, the event also provides a platform for business-to-business networking. Our reporter Deki Lhazom caught up with the president of the Bhutan Chamber of Commerce and Industry, Thandi Wanchu. Take a look. How does the BCCI make sure that this fair benefits our Bhutanese producers while also protecting our traditional crafts and promoting sustainable practices? This event is an international event. Specifically, it's not about the craft and artisans. Definitely, it has a lot of benefits. The event, we have almost 300 to 350 exhibitors. And, you know, while importing their goods, they pay taxes. You know, that also goes to the GDP. And while in the event, they also make money by selling their goods. But this time we have already reminded them that the quality of the product should be of superior quality. Don't bring those cheap one. Those what are actually under the PIP agreement, we have already stated that. So we have gone through some stalls, and I saw all good qualities of products being displayed. And in terms of, again, benefits, to the consumer and as well as to many of the buyers again, they will have benefits. And the local economy, when we say these 300-400 people are here, and they are all staying in the three-star hotels. So this will also contribute to the GDP. Local economies are being benefited. So many Bhutanese businesses still struggle with high transportation costs, custom issues and payment problems. So what is the BCCI doing to address these challenges? Industries and Commerce, Employment, the MoICE, is already formed the committee, National Trade Facilitation Committee, which was there, but now I think they have reinstituted this committee, and I'm one of the board member there. Through this also, we are trying to address all these across the border transportation is there. So many issues that we know, but we are, chamber itself cannot do anything, but we are with the stakeholders, with the government support, we are trying to address this. So looking back at the past seven editions, what concrete outcomes have the Trade Fest delivered in terms of trade deals, investments and employment opportunities? This is the eighth, yes, you are right. For last seventh, it went successfully. Of course, in terms of employment, it would be for a short time. You know, it's for 5 days event. It definitely benefits. And collaboration has been taken place for last seven edition. Many of the exhibitor, they come from manufacturing backgrounds. They tie up with Bhutanese entrepreneurs, you know, and they become their partners. So these are the benefits. And International Trade Fair is one of the biggest in Bhutan. And we are make sure that the Bhutanese private sector benefits of this. But there's another segment of the people, again, they're saying, you know, this trade fair is also affecting their existing business. This is what we have been hearing. But if you see the other side again, we have been getting a lot of requests from Punakha, Paro and Haa area that this exhibition is very good, you know, you must host every year. So this is also an annual event. So it has a lot of benefits, in fact. One segment may be affected, but 90% are being benefited. To strengthen disaster preparedness and response in communities, the National Land Commission officials have resumed their disaster management integrated training. The 21-day integrated training was held at the National Search and Rescue Training Center in Tashi Gatsal, Chhukha. And disciplined pool of individuals prepared to serve the 17 batches of training were conducted before the COVID pandemic. This batch had the highest enrollment so far, with 115 participants. The trainees said the program equipped them with vital skills in disaster management, emergency response, traffic and fire safety, and firefighting. Through this training, they are expected to nurture positive attitudes, self-leadership, ethics, and integrity. ཀོ་མིའུ་ནི་ཊི་རིཆ་ད་ང་བཅས་ཀྱི་རྒྱལ་ཡོངས་ས་ཆ་ལྷན་ཚོགས་ཀྱི་ལས་བྱེད་པ་འདི་ཚུ་རྫོང་ཁག་ག་ར་ནང་ལས་ཕར་ཨིན་ནི་འདི་གིས་ད་ང་བཅས་ཀྱིས་ད་ལྟོ། Since we come from different parts of the country, we have greater outreach. The instructor here has also highlighted on the importance of spreading awareness in the communities, which we can do. So once we go back to the communities, we will be able to spread awareness on disaster preparedness and response in communities. ག་ར་ནང་ལས་ཕར་ཡོད་པའི་སྒང་ལས་ད་དཔེར་ན་འབད་བ་ཅིན་ཀེ་ཌི་རི་པོ་རོ་གརམ་ཟེར་ད་ང་བཅས་ཀྱི་Community Action for Disaster Response and Emergency ཟེར། ཏེ་ཨ་ནཱ་སརޗ་ཨེནཌ་རེསི་ཀིའུ་ནང་ཏེ་ག་ཅི་ལྷབ་ཅི་སླབ་པ་ཅིན་ཏེ་ཕརསཊ་ཨེཌ་ག་དེ་སྦེ་བྱིན་ནི་ན། ཏེ་ང་བཅས་ར། Our profession demands us to travel around to different places, which sometimes turns out to be risky. So this training has equipped us with knowledge and skills that will be very useful in our fields. We will be able to take immediate action. ཏེ་རང་ལུ་ཉེན་ཁ་ཡོད་པ་ཅིན་ཏེ་we can immediately take action ཨིན་མས་པ་ལགས། ང་བཅས་ཀྱིས་ནཱ་ལུ་སྲོག་སྐྱབས་འབད་ནི་གི་ཏེ་སྦྱོང་བརྡར་ཕུལ་དོ། རི་ཝར་རེསི་ཀིའུ། We are providing them with skills and knowledge on search and rescue, river rescue, rappelling, first aid, fire safety, and many others. We train them in all necessary areas of search and rescue and emergency preparedness in the communities. They have also been awarded certificates of community action for disaster response and emergency. ཁྲོམ་སྡེ་བཞི་གི་ཡན་ལག་ག་ར་ནང་ལུ་ཏེ་ཁྱབ་ཚུགསཔ་སྦེ་འགྱོ་ཚུགས་ནི་མས་ཟེར་གྱི་དམིགས་ཏེ་གི་སྦེ། Since its introduction in 2015, more than 700 officials have successfully completed the training. For the participants, the training is not just about gaining technical skills, but also about becoming better prepared to safeguard lives and communities in times of need. For Kinley Duyum in Chhukha, this is Sangay Chozom, BBS News. Bhutanese nationals living and working in Qatar are safe and continuing with their normal routines despite yesterday's Israeli bombing in the country. More than 1,000 Bhutanese reside in Qatar. According to international media reports, Israel launched an attack in Doha targeting Hamas leaders, leaving five people dead. The strike took place amid ongoing ceasefire negotiations between Israel and Palestine. Despite the attacks, daily life for residents has largely remained unaffected. A Bhutanese TikToker, Namgay Wangmo, who lives in Doha, said all Bhutanese are safe and continuing with their daily lives. Due to the strike carried out by Israel in Qatar yesterday, people living in Qatar were shook to the core, and all of us were worried what would happen next and all that. But despite the fear lingering in the air, after 2 or 3 hours, the situation calmed down and everything resumed to normal. We didn't stop working and all that. We were still working while the explosion was going on. The Royal Bhutanese Embassy in Kuwait confirmed it is in close contact with the Bhutanese community in Qatar. The embassy has advised them to avoid unnecessary gatherings, stay away from attack sites, and follow any guidance issued by the host country. Samten Dolkar, BBS News. A recap of our main stories. Number of overweight children and adolescents in the country has increased threefold over the last two decades. Hotel and Restaurant Association submits five proposals to financial institutions. And over 1,000 Bhutanese in Qatar safe amid Israeli attack, continue normal life. In the weather forecast, mostly cloudy to cloudy weather with light to moderate rainfall is expected over the country during the next 3 days. A few places in the country are likely to experience thunderstorms with wind gusts during the same period. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. Join Australian Education Day, hosted by Global Reach on 13th of September 2025 from 11 a.m. to 5 p.m. at the Global Reach office in Thimphu. Meet representatives from 21 leading Australian universities and explore a wide range of options for both undergraduate and postgraduate studies. Get expert guidance on courses, scholarships, application procedures, and campus life, all in one place. Pre-registration is mandatory. All interested participants are requested to register within 12th of September 2025. To register, simply scan the QR code or contact the Global Reach office at 77238032 or 17979229 or 17598708 or 17940383. Global Reach, a trusted name, a trusted brand, helping you make informed decisions for your future. The Bhutan Amateur Athletics Federation cordially invites to join the Thimphu Half Marathon on 1st of November 2025. There are three categories: half marathon for armed forces, both men and women, covering 21 kilometer, general public and youth above age 16, both men and women, covering 21 kilometer, and veteran aged above 50 plus, both men and women, covering 10 kilometer. Interested individuals can register within 24th of October 2025. Don't miss your chance to be part of this incredible event that celebrates the coronation day of His Majesty the Druk Gyalpo. The Bhutan Broadcasting Service would like to invite sealed quotations from eligible firms for the supply of office chairs. The tender documents must be submitted within 1st October 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. The Regional Office of the Department of Surface Transport in Lobesa informs the public that the improvement works on the Laya Dzongkhag Road in Gasa Dzongkhag will be carried out from 12 September to 13th of November 2025. In this regard, general public is kindly requested to adhere to the road closure and road opening timing to facilitate the progress of the work smoothly. The Bhutan Broadcasting Service is pleased to announce an open auction of two electric vehicles through open auction on 15th of September 2025 from 10 a.m. onwards. Interested bidders are requested to deposit an earnest money deposit of Ngultrum 1,000 and a registration fee of Ngultrum 300, which is non-refundable. Please deposit on or before 10 a.m. on the day of auction. For inspection and further details, please call 17698785 or 322600 during office hours. The Department of Trade, Ministry of Industry, Commerce and Employment invites all interested artisans and craft producers across the country to participate in the 7th Bhutan Seal Award. The Bhutan Seal Award aims to promote excellence in handicraft products by enhancing quality, encouraging innovation, and strengthening marketing capacity. The program also seeks to preserve and sustain traditional craft knowledge while improving the competitiveness of Bhutanese products in both domestic and international markets. The selected products will be conferred with certificates of recognition and awarded cash prizes. Applicants may submit the registration forms from 9th September till 9th October 2025. An application form with sample products, six numbers, must be submitted within 8th of January 2026. The applicant can register online through the link shared below or submit in hard copies to the Export Promotion Division, Department of Trade, Ministry of Industry, Commerce and Employment. For further details, please contact Ms. Gencho Dema at kdem@moice.gov.bt or call 17595914 during office hours. The Bhutan Broadcasting Service would like to invite tender from eligible bidders for the operation of BBS canteen service for the financial year 2025 to 2026. Tender documents must be submitted within 24th of September 2025 before 10:30 a.m. A complete set of bidding documents can be purchased from the procurement section during working hours. For further clarification, please contact the procurement section at 02322600 or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. The Circle of Karma, published in 2005, was the first ever book written by a Bhutanese female author in English. The book was later incorporated as a curriculum in few of the courses of the Royal University of Bhutan. The same author also published Dawa, The Story of a Stray Dog in Bhutan, which has been read by all the ninth grade students of Bhutan. We are honored to welcome the author of these iconic works, Kunzang Choden, the literary idol of Bhutan la. Today, we delve into her new work, Telling Me My Stories, a fragment of Himalayan childhood. This is a memoir that tells the story of her childhood days. The first question I have is, during your speech when you were launching your book, you said that Telling Me My Story is something that was pushed by the Legacy Award that you received from the Bhutan Echoes regarding literature. Would you tell us, other than that, what was your motivation to finish this memoir? The Legacy Award, which I received last year, was actually, I mean, under the Bhutan Echoes, but it was Legacy Award given by Her Majesty, the patron of the Bhutan Echoes in Bhutan. And as I said during my launch, that I had the fragments of my story, but it was really fragmented. It was all over, and I really wasn't really focused on how to get it go ahead, because as fragments, you know, they have to be put together somehow. And then when Her Majesty recognized me as a person who has contributed to the literary scene in Bhutan, I felt the responsibility of this honor, and I said, "Now I really have to get my fragments together into some kind of a comprehensive whole and push to have it published." And I feel it came quite easily because the spark was lit by Her Majesty. This story, this childhood memories of yours is mostly set in Ugyen Choling Palace. This Ugyen Choling is now a museum that you worked for, and also you're currently staying there, right? So what made you make it into a museum, and what made you decide to do so and make it your mission? As you will see, if anyone who reads the book, how grounded I am in Ugyen Choling. Ugyen Choling is where I was born with, and I received the legacy of all the stories, the history, you know, all that made Ugyen Choling what it was at the time, you know, when I was born there in 1952, it was not just one time in one lifetime that it was made and built and its history was born from there. It's a long history. And although as a child I didn't really understand all this, but the fact that I was there just for 9 years of my life, and all the impressions that I gathered stayed with me alive. And this was the only home I actually knew, even though I was away in school, you know, 9 months of the year. Then later on, I was in college. But this was the home that I knew. And this is some kind of a magnetic pull. And all the memories of my parents, of all the things that were there, all the happenings, because everything changed with the death of my parents at a very young age. All that changed, and all the social, political changes that happened in the country, amidst all these changes, I still felt very grounded in Ugyen Choling. But it was not possible with the changes that came in this, you know, by about the 1970s, everything had changed. So the house was just there, empty, because my siblings and I had moved out. You know, we were working elsewhere, traveling. So it hurt me, it pained me a lot to see it, you know, in this stage. So I wanted to breathe some life into it and build the museum, the space back as a museum, because I couldn't relive everything the way it was, but built a museum with it and bring it back alive. Not, I mean, for myself, because of my emotional connections, but also I felt it could serve a purpose, because changes happen so rapidly that I thought it would be a center where people could come to, especially young people who have no idea of what it was, you know, before the changes, to come, what a house like this comprised of, what is the history, what is the function, what did it serve a rule, what was the role, I mean, not a rule, did it have a function, how did it interact with the community? So all that I wanted to show first to the community, our own community, and then to the Bhutanese people and outsiders. You know, I just didn't make the museum just for the outside tourists, visitors, but I wanted to make it for ourselves, the younger generation, and the people from other parts of Bhutan who now come there and, you know, say, you know, "My great-grandmother used to have a house like this. My great-grandfather knew of a house like this." So this is actually telling the story of why the house was there, how did it function, and being there myself is really feeling part of it, living the life that I knew. Now, unlike your previous story where you retold folk tales and also wrote fictions and wrote historic account, this book is quite different because it's more intimate. How was it different for you writing it, la? Yeah, it was quite different because it's very personal, it's very intimate, as you said. And when you write a story, especially if you're writing a fiction, you know, you create the characters, you stage the happenings, what events take place. You can do whatever you like with the protagonist. You can take the protagonist everywhere. You can, you know, say, "This protagonist is going to leave my story," and delete that person and send the person off somewhere. Or incidences you invent. But I couldn't invent. This was really things that I had to be true to what I was writing. Of course, the language, I mean, all entire experience of my youth in Ugyen Choling as a girl growing up there was with the language of Bumthang Kha, and suddenly I had to change it into English when I write in English. So it was also difficult how to, you know, the change of language, how does it fit in? Does it really portray what I was describing, what I was saying? And when I wrote about the book on the museum, the architectural book with some narratives, personal narratives, you could, you know, go back on oral sources or some written sources and corroborate what I have written, whether it's correct or not. Here, it was only myself. So it was, for me, a kind of a very personal journey of reliving my life and writing about it with, you know, people always ask, "What is your message?" It's no message. I'm just telling you my story, you know. So I had to take the responsibility. I had to be very clear that what I was writing was true. At least from my point of view, everything I say and do is true, but how it may have been perceived by my peers of the same age, living the same experience, how they would perceive it. And this is really how I perceived it, how I took it with me, carried it, all these memories with me throughout my life, and now how I reflect. So it was a very different kind of experience. And like you said, your story is a fragment of memories. And in order to gather these fragments and also to make sure that these fragments are organized, how much time did it take, la? It took a long time because I was writing the stories, thinking about my stories all the time. So I didn't give myself a deadline. The deadline came when Her Majesty honored me by giving the award, you know, as if telling me, "Go on, you know, get on now, don't scatter your stories and just stay there." So that is when it came into focus, and I decided that what the chapters were going to be, how it was going to go forward. But I had to, you know, 73 years is a long time, and it's a huge compilation, it's a huge collection of fragments. So I had to choose which fragments I wanted to get into the story, get it published. And each chapter, you know, you throw out some, you sort of clarify some, you try to make things clearer so there's no confusion. So it, you know, the cleaning up of the whole story as such took me maybe two, three edit, you know, intensive editing with my daughter. She sat with me and we edited. But the writing, because it's in all different forms, I mean, I have left out so much, but you finalize the chapters and finalize the incidents that I want. I think, see, we started seriously working on it after the Bhutan Echoes last year, and we were able to bring it out, Bhutan Echoes. So it took a year of intensive writing and looking for a publisher and, you know, corroborating and things like this. But my fragments, stories, I was telling them all the time. myself, to myself, to anyone. My children must be fed up because I've been telling them these stories again and again and again. But for the readers, it's quite new, mo la. Yes. Like you mentioned, mo la, this took a lot of editing, and then there must have been lots of multiple drafts, and also, while finalizing it, what was the biggest challenge? I don't think I had really the biggest challenge as such, because I had been working on them, telling the stories, you know, reliving the incidences and anecdotes in my life. So it wasn't really a challenge. The challenge was to take the first step and say, is it good enough to try and bring it to the public, to bring it to public readership, to go to a publishing house? And I was very fortunate because the person who was very involved with Bhutan Echoes and Mountain Echoes in the past, she's a well-known, well-respected literary agent. Her name is Meeta Kapoor. Everybody who knows anything about Mountain Echoes and Bhutan Echoes knows her. So I approached her. The first step was to go to her and say, "You think you could publish something for me?" And then you just stay with your fingers crossed. So the waiting of not knowing whether it's acceptable or whether I have to go, you know, revert to self-publishing, the wait was quite agonizing. Now, your story, apart from sharing your intimate childhood memories, you also show a glimpse of the changing social structure. So what was your experience living in those moments when Bhutan was heading towards modernization? Yeah, I write about this change in my first chapter, The Thresholds. Actually, I was born in 1952, and that was the year His Majesty the Third King Jigme Dorji Wangchuck, and he is the, I mean, we all refer to him as the father of modern Bhutan, and he was the one who was ushering in all sort of changes. And these changes impacted the whole country, you know, whole country, but every individual life was altered. So I came from a family where my parents were feudal lords. You know, feudalism was still ripe in those days. So we had a big house. That's how the Ugyen Choling house, manor house was there. We had a lot of people working for us. We had a lot of property. We had some kind of a social status and things like this. And with the changes, social changes that was introduced during His Majesty's time, everything changed. And the changes were not just there as policies, but they were happening and they were seeping into our lives. You know, the adults as well as children. And I write about how, you know, even as a 5-year-old girl, you know, learning how the influence came into our schools from learning to read Dzongkha, we were saying, "Prepare for change, you know, you have to go and study outside." And people, I think, the people overall were so empowered, you know, to be able to speak, to voice their concerns or their emotions. Everything was changing. And then there was the land reform, which actually was an equalizing factor that every Bhutanese citizen had to, I mean, could have only this. All these changes were coming around, but frankly, as a child, they were happening, and it was like just life, living your life. Unexpected. Nobody coached you, nobody trained you to accept, but you were just going through these changes. It's only now at this age, and even when I was, I mean, few years when I started writing, I felt how we each went through these changes. You said before that you collaborated with the publisher, and your publisher is Bloomsbury, an international publishing company. How did the collaboration came about, la? I think I gave my manuscript to Meeta Kapoor, who has her own literary agency. Then I think the process is that she goes to different publishing houses and gives them, you know, the manuscript and said, "Are you interested?" And I'm sure there's a lot of negotiations and a lot of conditions and things like this. But I already heard from a publisher in India before Bloomsbury took on. She said, "I would take on your book, but, you know, I think Meeta is still looking for other." So I think it's her job. Once you give your manuscript to her, the agent, then it's for them to find the best one for you. Yeah. So it was, I mean, it's a big honor for me because Bloomsbury is well known, yeah, and very professional. We just had a few exchanges, editorial process where they ask questions, clarify this, do that, do this. But that all happened very quickly. Now, when you talk about publishing a book, this is something that most of the aspiring authors dream about. For them, what would you suggest that they must do to make their work well known and well read by the people? Even though I have published and I have been published, I think one of the most important thing is humility. You have to be humble. You have to be prepared for the worst. And you have to be prepared for the worst, but you have to give your best. You can't just write and say that, you know, I want my book to publish, but I'm not ready to change anything, or I'm not, you have to, if somebody critiques your work and say, you know, is this exactly what you want, or is your language not good enough here? You have to take it all. And for me, of course, as a writer, I want my book to be read. But for me, in this case, it was really my story to be told. Whether people read it or not, I just had to get it out of my system to have it in print, because I talk in my prologue about as you age, you know, the inevitability of forgetfulness. And I find so many people my age and older who just say, "I've forgotten everything." And I know that as you get older, you know, the fragments are going to become, they're going to fade away. Yeah. So I just felt, even if it's of no value to anyone, maybe it will be, you know, writing of my own life, writing of some of the social changes that came about, some political changes, the kind of exchanges we had. I feel it doesn't contribute so much to the history of the country, of the nation, you know, the history of our nation. But I feel it may be an interesting little footnote to what happened to Bhutan in the last 50, 60 years. I agree with that, la. And when you talk about your story, you're actually immortalizing all those life that was involved with you, starting from your Aku Lama to your parents, and even to the simple visitor who came to Ugyen Choling, la. So from all those people you have immortalized, on a very personal note, who do you want to meet the most right now, la? You know, there were times when I was lost. I mean, I knew a certain artifact, I knew a room, and I knew what generally happened. But to put every artifact and the room into context, I needed somebody to tell me. And that's when I really needed a voice would say, "This is how it was, this is the origin of this, this is when it came." And that was when I felt my Aku Lam, who I dedicate my book to, I could, you know, physically felt the empty space. I wish she had been there to tell me. Especially with links of my family, the relatives, we lost all because as children we were sent away to India to study, and then we couldn't keep up because there were no adults. And then I say, "I wish she had been here to tell me. I wish she was there." Then, because it is a cultural center with, you know, we have different altars and different icons in the temple, and then the connection to the family. Why is it there? You know, different teachers, different icons. Why is there? Who had it installed? Who was a devotee of Vajrasattva, or who was a devotee of the Chenrezig? You know, all these kind of things I could just only just imagine, you know, but I wanted the personal connection of why these were chosen. And the paintings in the temples, who were the painters? Where were the paints, you know, sourced from? All these things, I just felt that there was a gap. And that's why I speak of the silences and the empty spaces that really riddled my whole childhood life. Now, moving on to the last question. There is this one particular part about this book that I wanted to talk to you about. In your book, you mentioned, and you also have a chapter saying that you relate to your mother a lot, and then as a woman and growing up and then losing her early in life, how did you relate with her strongly, and how did it make you into a person you are right now? When you have something, you don't value it. When that something, be it a person or an artifact or something like that, when that is suddenly gone, that's when you miss it the most. And then you regret all the time that you could have had the best interactions, the closeness, physical proximity, the conversations you would have had. So losing my mother so suddenly, because she was not ill, she was healthy, she was lively, she was, you know, she was there, alive. She was only 32 years old, and to be told after several months after she had died that your mother is dead, you know, the trauma of it was so hard that something happened in my mind. So I began to see myself as my mother. And this photograph, this particular photograph, I always looked at this photograph and said, "Why is my brother, who's just a year younger than me, looking so much younger, and I'm there with her so much?" And then it took me years till my brother said, "That's not you, that's your mother." And I always thought I was her. Okay. So I think this is a psychological thing that, something that helps you to cope with a traumatic situation. No? I mean, I didn't intentionally do it, but it was a coping strategy that my body, my psyche found that I was my mother. And very often I saw things, doing things or saying things, or even in the way I dressed and all. My mother was very sloppy dresser, and I also was like this, you know. And because she was my role model and she was me, I saw her as me. So I think it was just kind of myself, identifying myself with my mother, because again, as I said, we had nobody to tell us, nobody to console, nobody to grieve with her death. So it was, you might say it was, there was no closure. You know, when you have, even today, when you have somebody who die, you have so many rituals, family comes together, we have so many prayers, we have so many moments of emotional bonding, and, you know, we hug, we kiss, we do all sorts of things. We had nothing. It was just an empty void, so no closure at all. So my mother, in my mind, I think, lived on through me. So that's my explanation. Even with your father, it was like that, I believe. Both my parents died very suddenly, and because there was no communication, now it's impossible. I mean, if you're 5 minutes late for an appointment, you're calling and saying, "Hey, where are you?" But in those days, father died in 1962. It was months until we found out that he had died. And in that gap, I had filled by imagining him, you know, being there. Yeah, yeah. So I think it's very important for death to have a closure, to accept now they're dead, they're gone. You mourn, you cry, you do whatever you want to do. You do all the rituals, you burn your candles, you go visit temple. We didn't do any of that. So it was an open, empty, sore space that was there, gaping hole. With this, we come to the end of the program. This book tells the story in the colors and the eyes of Kunzang Choden, and it shows the life of an aristocrat living in the time when Bhutan was breaking down its social structure and rebuilding it. I hope you look forward to it. And once again, thank you, La, for joining us. And also, thank you to our viewers. I hope you join us next time. Join Australian Education Day, hosted by Global Reach on 13th of September 2025 from 11 a.m. to 5 p.m. at Global Reach office in Thimphu. Meet representatives from 21 leading Australian universities and explore a wide range of options for both undergraduate and postgraduate studies. Get expert guidance on courses, scholarships, application procedures, and campus life, all in one place. Pre-registration is mandatory. All interested participants are requested to register within 12th of September 2025. To register, simply scan the QR code or contact the Global Reach office at 77238032 or 17979229 or 17598708 or 17940383. Global Reach, a trusted name, a trusted brand, helping you make informed decisions for your future. The Bhutan Amateur Athletics Federation cordially invites to join the Thimphu Half Marathon on 1st of November 2025. There are three categories: half marathon for armed forces, both men and women, covering 21 kilometer, general public and youth above age 16, both men and women, covering 21 kilometer, and veteran aged above 50 plus, both men and women, covering 10 kilometer. Interested individuals can register within 24th of October 2025. Don't miss your chance to be part of this incredible event that celebrates the Coronation Day of His Majesty the Druk Gyalpo. The Bhutan Broadcasting Service would like to invite sealed quotations from eligible firms for the supply of office chairs. The tender documents must be submitted within 1st October 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. The Regional Office of the Department of Surface Transport in Lobesa informs the public that the improvement works on the Laya Dzongkhag Road in Gasa Dzongkhag will be carried out from 12 September to 13th of November 2025. In this regard, general public is kindly requested to adhere to the road closure and road opening timing to facilitate the progress of the work smoothly. The Bhutan Broadcasting Service is pleased to announce an open auction of two electric vehicles through open auction on 15th of September 2025 from 10 a.m. onwards. Interested bidders are requested to deposit an earnest money deposit of Ngultrum 1,000 and a registration fee of Ngultrum 300, which is non-refundable. Please deposit on or before 10 a.m. on the day of auction. For inspection and further details, please call 17698785 or 322 600 during office hours. The Department of Trade, Ministry of Industry, Commerce and Employment invites all interested artisans and craft producers across the country to participate in the 7th Bhutan Seal Award. The Bhutan Seal Award aims to promote excellence in handicraft products by enhancing quality, encouraging innovation, and strengthening marketing capacity. The program also seeks to preserve and sustain traditional craft knowledge while improving the competitiveness of Bhutanese products in both domestic and international markets. The selected products will be conferred with certificates of recognition and awarded cash prizes. Applicants may submit the registration forms from 9th September till 9th October 2025. An application form with sample products, six numbers, must be submitted within 8th of January 2026. The applicant can register online through the link shared below or submit in hard copies to the Export Promotion Division, Department of Trade, Ministry of Industry, Commerce and Employment. For further details, please contact Ms. Kencho Dema at kdem@moice.gov.bt or call 17595914 during office hours. The Bhutan Broadcasting Service would like to invite tender from eligible bidders for the operation of BBS Canteen Service for the financial year 2025 to 2026. Tender documents must be submitted within 24th of September 2025 before 10:30 a.m. A complete set of bidding documents can be purchased from the procurement section during working hours. For further clarification, please contact the procurement section at 02 322 600 or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote.